ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རེས་ས་གནས་ཐིམ་ཐད་ཀར་ལས་ཕར་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་འདི་ནང་ལུ་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས་ཟེར་ཞུ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། ད་གཟའ་དྲུག་པ་ཆུ་ཚོད་ཕྱེད་དང་བདུན་དེ་ཅིག་ཁར་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་ཆོས་འཁོར་གླིང་ལུ་གླངམོ་ཆེ་གིས་སྐྱེས་ལོ་37ལང་མི་ཕོ་རྒས་ཅིག་བསད་དཔ་ཨིན་མས། ཨིན་རུང་གླངམོ་ཆེ་གིས་གནོདཔ་བཀལ་བའི་སྐབས་ལུ་ཚེ་འདས་འདི་དང་གཅིག་ཁར་ཡོད་མི་གཞན་མི་ཆ་རོགས་གསུམ་འདི་བྱོག་ཐལ་ནུག། ཏེ་རྐྱེན་ངན་འདི་བྱུང་བའི་སྐབས་ཁོང་ཆ་ཁྱབ་ཆ་རོགས་ཅིག་གི་ཞིང་ཁར་ཀླུ་མཆོད་པར་འགྱོ་བའི་སྒང་ཨིན་མས། ཏེ་དགེ་ལེགས་ཕུག་ལུ་གླངམོ་ཆེ་གིས་མི་ལུ་གནོདཔ་བཀལ་མི་འདི་ད་རེས་ཐེངས་གཉིས་པ་ཨིནམ་ད་ཧེ་མའི་ཟླཝ་ནང་ལུ་ཕོ་རྒས་ཅིག་དྲོ་པ་ལུས་སྦྱོང་འབད་བར་འགྱོ་བའི་སྐབས་ལུ་གླངམོ་ཆེ་གིས་གནོདཔ་བཀལ་ཏེ་ཡོདཔ་ཨིན་མས། རྒྱ་གར་གཞུང་གིས་འཕྲལ་ཁམས་ཅིག་ཁར་འབྲུག་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་གྲོགས་རམ་སྦེ་བྱིན་ནུག། ཏེ་དེ་ཡང་དངུལ་ཀྲམ་ས་ཡ་800འདི་པ་ས་ཁ་ལུ་རྡོ་ཕབ་ལེན་འབད་སའི་གི་ས་སྒོ་རྐྱབ་ནི་དང་ངང་ལམ་དང་དགེ་ལེགས་ཕུག་ལུ་རྡོ་ཕབ་ལེན་འབད་སའི་ས་སྒོ་རྐྱབ་ནི་གི་ལྟ་ཞིབ་ཀྱི་ལཱ་འབད་ནི། དེ་ལས་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་ལག་ལེན་འཐབ་ནི་གི་དོན་ལུ་ཨིན་མས། དེ་ལས་མ་དངུལ་ལྷག་ལུས་ས་ཡ་425འདི་དངུལ་རྩིས་ལྷན་ཁག་ལུ་གཞན་མི་ལས་རིམ་ཚུ་གི་དོན་ལས་རྒྱབ་སྐྱོར་སྦེ་བྱིན་ནུག། མོང་སྒར་གྱི་ཁྲིམས་སྲུང་འགག་པ་གིས་བཟོ་སྐྲུན་གྱི་ས་གོ་ནང་ལས་ཅ་ཆས་ཚུ་ཨརཝ་བརྐུ་ཡོད་པའི་དོགས་པ་ལས་བརྟེན་ཏེ་ཕོ་རྒས་གཉིས་བཟུང་ནུག། ཏེ་སྐྱེས་ལོ་18དང་19ལང་མི་དོགས་པ་ཅན་གཉིས་ཀྱིས་ཧེ་མ་ཁོང་གཉིས་ལཱ་འབད་སའི་གི་ས་གོ་ཅིག་ཨིན་མི་ཤིང་བྲག་ཁ་གི་ས་གོ་ནང་ལས་དངུལ་ཀྲམ་སྟོང་ཕྲག་80གནས་པའི་གི་ཅ་ཆས་ཚུ་ཨརཝ་བརྐུ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་དོགས་པ་ཅན་གཉིས་དེ་གཟའ་ལྷགཔ་གི་ཚེ་བཟུང་ཡོདཔ་ད་རྩོད་གཞི་དེ་ད་རེས་རྫོང་ཁག་གི་ཁྲིམས་ཀྱི་འདུན་སར་བསྐྱལ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་དང་ཏེ་ཡང་ན་རིན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་གཞེས་ཚེ་ལུ་ཡང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་16གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་17གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་དར་འཕྱར་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་དང་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་བཞུགས་མི་ཡོངས་ཀྱིས་ཏེ་ད་རུང་ར་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སློབ་དཔོན་ཚང་མ་བཞི་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ngarsa.gov.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་རྫོང་ཁག་མི་སྟོབས་སྡེ་ཚན་དང་གཅིག་ཁར་ལུ་ཀླད་ཀོར་2688་25ཀྱི་ཐོག་ལས་འབྲེལ་བ་འཐབ་ནི་དང་དེ་ལས་རྫོང་ཁག་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་827272263གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326 00ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་ལས་སྐྱེས་ལོ་22ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་རྟ་མགྲིན་བཟང་མོ་དེ་དུས་ཅི་སྤྱི་ཟླ་7པ་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17295083དང་17635580ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་02322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཇོ་ལང་ད་ཡོད་འབྲུག་འབྲུག་ད་ལོ་ཏི་ཇ་ཁི་ཨ་ཅོ། ཕ་ཅིག། ད་རིས་ནངས་པ་འདི་ཐིན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་ཞབས་ཞབས་སོང་པས། བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000་དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་40དང་171དེ་ལས་དངུལ་རྩིས་ལྷན་ཁག་གི་ཁྱབ་བསྒྲགས་དང་འབྲེལ་ཁྲལ་འབབ་ཀྱི་ཐབས་ལམ་བཞི་པ་བསྟར་སྤྱོད་འབད་ནིའི་དོན་ལུ་བཀག་ཆའི་བཅའ་ཡིག་2019ཅན་མའི་ནང་གཤམ་འཁོད་ཀྱི་དོན་ཚན་གསརཔ་ཚུ་བཙུགསཔ་ཨིན་མས། དེ་ཡང་དོན་ཚན་27པའི་ཀ་པ་གོང་འཁོད་དོན་ཚན་26པ་དང་27པ་ལུ་མ་ལྟོས་པར་དྲུང་ཆེན་ཡིག་ཚང་གིས་མཁོ་སྒྲུབ་འབད་མི་ལས་སྡེ་གིས་སྙན་ཞུ་འབད་མི་དང་བསྟུན་བཅའ་ཡིག་དེའི་དོན་ཚན་28པ་དང་55པ་ཚུན་བཀོད་ཡོད་པའི་བྱ་བའི་གནད་སྤྱོད་དང་ཁྲིམས་མ་འགོག་པར་རིན་བསྡུར་སྲུང་སྐྱོབ་གསལ་སྟོན་གྱི་ཆ་རྐྱེན་ལུ་གནས་མ་བཏུབ་པའི་རིན་བསྡུར་པ་ཅིག་ཉུང་ཤོས་ར་ལོ་ངོ་གཅིག་གི་རིང་ལུ་བཀག་ཆ་འབད་དགོཔ་དང་27པ་ཁ་ནང་དོན་ཚན་27པ་ཀ་པའི་ནང་གི་དབང་ཚད་དེ་ཁྲལ་འབབ་ཀྱི་ཐབས་ལམ་ཚུ་བསྟར་སྤྱོད་འབད་བཞིན་ཡོད་པའི་དུས་ཚོད་ནང་སྤྱོད་དགོ། དེ་ལས་ལྷག་པར་དུ་མི་དམངས་ལས་སྡེ་ཚུ་གིས་ཁག་འགན་ཅན་གྱི་མི་ངོ་ཡང་མངའ་ཁུལ་ལས་སྡེ་ཚུ་དང་རྐྱངམ་གཅིག་འགན་འཛིན་དང་འབྲེལ་བའི་ཚོང་འབྲེལ་འཐབ་ཨིནམ་ངེས་གཏན་བཟོ་ཐབས་ལུ་བཀག་ཆའི་བཅའ་ཡིག་2019ཅན་མའི་དོན་ཚན་25པ་དེ་གཤམ་གསལ་ལྟར་འཕྲི་སྣོན་འབདཝ་ཨིན་མས། དེ་ཡང་དོན་ཚན་25པ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་གནོད་འགེལ་དང་འབྲེལ་བའི་གོང་ཕོགས་ཡང་ཆ་མེད་གང་རུང་ཞིག་བཏང་ཡོད་པའི་ཁ་གསལ་ཚུ་དྲུང་ཆེན་ཡིག་ཚང་ལུ་ཕྱིར་བསྡུ་འབད་དགོ། དེ་ཡང་གོང་ཕོགས་ཡང་ཆ་མེད་ཀྱི་བཀའ་རྒྱ་བསྟར་སྤྱོད་འབད་བཞིན་ཡོད་པའི་རིང་ལུ་མི་ངོ་དེ་བཀག་ཆ་འབད་ནིའི་དོན་ལུ་ཨིནམ་ད་བཀག་ཆ་དེ་ངན་ལྷད་བཀག་སྡོམ་ལྷན་ཚོགས་ཡང་ས་ཁྱོན་དབང་ཁྱབ་ལྡན་པའི་ཁྲིམས་མཐུན་གྱི་ཆ་མེད་མ་མཛད་ཚུན་ཡང་ཉེས་རྩོད་ཀྱི་བྱ་རིམ་ཚུ་མཇུག་མ་བསྡུ་ཚུན་ཚོད་གནས་དགོ་ཟེར་ཨིན་མས། དེ་འབདཝ་ལས་དོན་ཚན་གསརཔ་ཚུ་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཙུགས་ཏེ་བསྟར་སྤྱོད་འབད་ནི་ཟེར་ཨིན་མས། འབྲུག་གློག་མེ་ལས་འཛིན་དགེ་ལེགས་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསར་སྤང་གི་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་མེའི་འཕྲུལ་ཨམ་གསརཔ་བཙུགས་ནི་ཨིནམ་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་14གཟའ་ཟླཝ་གི་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་གསར་སྤང་རྫོང་ཁག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིནསི་ཊེནཊ་སི་ཀེ་རེཆ་ཊི་ཀེཊ་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་དངུལ་རྩིས་དང་བདག་སྐྱོང་ལས་ཁུངས་དང་གཅིག་ཁར་ཀླད་ཀོར་525309དང་2530997གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33དང་11འབད་མི་དེ་ཉམས་བཅོས་དང་གློག་མེའི་ཀཝ་བཀྲག་རྩི་བཏང་ནི་ཨིནམ་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་ཨེན་ཨེན་སི་ཚོང་ཁང་ཚུ་ནང་ལས་གནམ་བྱཱར་གྱི་གྱོན་ཆས་ཀྱི་རིགས་ཚུ་སྤྱི་ཟླ་འདི་གི་སྤྱི་ཚེས་29ཚུན་ཚོད་གོང་ཚད་50%ཚུན་མར་ཕབ་ཀྱི་ཐོག་ལས་ཐོབ་ཚུགསཔ་ཨིན། ཕོ་དང་མོ་དེ་ལས་ཨ་ལོ་ཚུ་གི་དོན་ལས་གྱོན་ཆས་ཚུ་བཞེས་ཏེ་ཡོད་པ་ཅིན་ཨེན་ཨེན་སི་ཚོང་ཁང་ཚུ་ནང་ལུ་བྱོན་གནང་། ཨེན་ཨེན་སི་ཚོང་ཁང་འདི་ཐིམ་ཕུག་ལྕང་གླིང་མི་ཐང་བ་ཇོ་གི་ལྟག་ལུ་སྒོ་ལམ་གྱི་སྦོ་ལོགས་ཁ་དང་འབྲུག་པི་ཨེན་བི་དངུལ་ཁང་གི་རྒྱབ་ཁར་ཆུ་ཚོད་འཁོར་ལོ་ཀ་ཆེན་གྱི་ཉེ་འདབས་ལུ་ཡོདཔ་མ་ཚད་སྤ་རོ་ལུ་འབད་བ་ཅིན་འབྲུག་རྒྱལ་ཡོངས་དངུལ་ཁང་དང་གླ་འཁོར་བཞག་སའི་སྦོ་ལོགས་ཁར་མོང་སྒར་ལུ་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་། དེ་ལས་དགེ་ལེགས་ཕུག་ལུ་འབད་བ་ཅིན་ཌི་ཀེ་སི་ཊི་མོལ་གྱི་འོག་ཐོག་ལུ་ཡོདཔ་ཨིན། རྒྱ་མཚོ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས། འཛུལ་ད་མ་ཧོ་ཀོ་ནང་ལུ་འཛུལ་ཐོནམ་ད་བཞག་ཁུ་ཅིག་ནང་ལས་མས། ག་ཅི་ཟེར་མི་འདི་ཨིན་ན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏེ་དངུལ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ཀྱི་ཐོག་ལུ་འབྲེལ་བ་མཛད་གནང་། ད་རེས་ཐིམ་ཕུག་རྒྱལ་ས་ལུ་སྦེ་ནོར་བུ་ལའིཊ་ཟེར་མི་LED ལའིཊ་གི་ཅ་ཆས་ཚུ་ཕྱི་རྒྱལ་ཁབ་ལས་སྦེ་ནང་འདྲེན་འབད་དེ་ཨེ་སེམ་བཱལ་ཟེར་སྒྲིག་ཁང་ཚུ་ནང་ལུ་སྦེ་འབད་དོ་ཡོདཔ་ཨིན་མས། ཏེ་LED ཤེལ་ཏོག་དང་དེ་ཨ་རྟག་ལག་ལེན་འཐབ་མི་ཤེལ་ཏོག་གཉིས་ཀྱི་བར་ན་ཁྱད་པར་འདི་ངོ་མ་ར་ང་བཅས་ར་གློག་ཤུགས་ཀྱི་ནུས་ཤུགས་ཚུ་ཉུང་སུ་སྦེ་སྤྱོད་དོ་ཡོདཔ་ཨིན་མས། ཏེ་ནོར་བུ་ལའིཊ་གིས་འབད་བ་ཅིན་ད་རེས་LED ཤེལ་ཏོག་གི་གློག་ཤུགས་དགུ་འབད་མི་ཚུ་ལུ་དངུལ་ཀྲམ་48སྦེ་བཙོང་དོ་ཡོདཔ་ཨིནམ་ད་སྤྱིར་བཏང་ད་རེས་ཁྲོམ་ཁ་གི་ཚོང་ཁང་ཚུ་ལུ་འབད་བ་ཅིན་དངུལ་ཀྲམ་200རེ་འབད་དོ་ཡོདཔ་ཨིན་མས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ད་གཡུས་སྒོ་ལས་ཕར་བལྟ་སྟེ་འགྱོཝ་ད་ལུ་ལགས། ད་གཡུས་ཁ་ནང་ལས་ཕར་ས་མཐའ་ཟུར་སོ་ནམ་པ་འདི་ཕར་བཞུགས་མི་འདི་ཚུ་གིས་ག་ར་བལབ་སྔོན་མ་གི་དང་ཕུ་གི་བལབ་ཨ་ནི་དམརཔོ་འདི་ཧེ་ལོ་ཇེན་བལབ་ཟེར་སླབ་མས། ག་ར་ཨ་ནི་ལག་ལེན་འཐབ་སྟེ་འདུག་པ་ལགས། ཏེ་ང་བཅས་ཀྱིས་ཁོང་ལུ་ཝའི་ཏེ་བལབ་དཀརཔོ་འདི་ལག་ལེན་འཐབ་ནི་དེ་སྦེ་ག་ཅི་སྦེ་ལག་ལེན་འཐབ་སྨོ་ཟེར་སླབ་ད་ཁོང་གིས་མང་ཤོས་ཀྱིས་ར་པ་ཨ་ནི་བལབ་དཀརཔོ་འདི་ཏེ་ང་བཅས་ཀྱིས་ཉོ་ར་མི་ཚུགས་པས་ཟེར། ཏེ་གོང་ཚད་འདི་སྒང་ལས་300་400སྦེ་ཏེ་ཕར་ཨིན་ཌི་ཡ་ལས་ནང་འདྲེན་འཐབ་འཐབ་ཀྱི་བལབ་འདི་ཚུ་ཁྲོམ་ཁ་ལས་ཕར་གོང་ཚད་ཨ་ནི་སྦེ་འདུག་ཟེར། ཏེ་ང་བཅས་ཀྱིས་འདི་ཉོ་ར་མི་ཚུགས་པས་ཟེར་མང་ཤོས་ར་ཁོང་ད་ཉོ་མ་ཚུགས་ནི་དེ་གིས་ཨ་ནི་བལབ་དམརཔོ་འདི་ར་ལག་ལེན་འཐབ་འདུག་པ་ལགས། ཏེ་ང་བཅས་ར་དེ་ལས་ཁོང་ན་གཞོན་ང་དང་གཅིག་ཁར་ཁོང་ན་གཞོན་ལྔ་དང་ཅིག་ཡོད་ལགས། ཏེ་ཁོང་དང་གཅིག་ཁར་སྡོད་སྦེ་ཏེ་ཨ་ནི་བཟུམ་སྦེ་ཨིན་པས། ཏེ་ང་བཅས་ཨ་ནཱ་ལས་གོ་སྐབས་ཅིག་ལེན་གེ་མེན་ན་ཟེར་བལྟཝ་ད་ཏེ་ཁོང་གིས་ཨིན་མས་ཟེར་སླབ། དེ་ལས་ང་བཅས་སྡོད། དེ་ལས་ཨ་ནི་བལབ་དཀརཔོ་འདི་ང་བཅས་ལྔ་དྲུག་དེ་ཅིག་ཉོ་སྦེ་ཏེ་ཞིབ་འཚོལ་ཅིག་འབད་ད་ལགས་ང་བཅས་ར་གིས། ཏེ་ཞིབ་འཚོལ་ཅིག་འབད་ད་དེ་ལས་ངེ་གི་ནང་ལུ་རུང་ཕར་བདེ་བ་ཐང་ལས་བདེ་བ་ཐང་ཨ་ནི་ཕར་པོ་ལི་ཊེག་ནིག་ལས་རུང་པཱསི་འབད་མི་གི་ཁོང་ཨེ་ལེག་ཊི་ཤན་གཉིས་གསུམ་ཅིག་ཡོད་ཨ་ལོ་ལགས། ཏེ་ཁོང་དང་གཅིག་ཁར་སྡོདཔ་ད་ལུ་དེ་ལས་ང་བཅས་ཀྱིས་དེ་ལས་ཨ་ནཱ་ལས་ཕོ་ཚོད་ཅིག་ཐོན་ཡི་ལགས། ཏེ་ང་བཅས་ཀྱིས་བལབ་འདི་ང་བཅས་ར་གིས་བཟོ་སྦེ་ཨ་ནི་འབད་བ་ཅིན་དེ་ལས་མི་སེར་ལུ་ཁེ་ཏོག་ཏོ་སྦེ་བྱིན་ཚུགས་ནི་མས་ཟེར། ག་ར་ཏེ་དེ་ཡང་མ་དགོ་པའི་ཅ་ཆས་འདི་ཚུ་ག་ར་བཏོན་བཏང་། དེ་ལས་དགོ་པའི་ཅ་ཆས་རྐྱངམ་ཅིག་བཞག། སྤུས་ཚད་ལས་འབད་དེ་འབད་རུང་ཡང་ཏེ་རུང་ནང་འདྲེན་འབད་མི་གི་བལབ་ཅོག་ར་གཅིག་སྦེ་སྤུས་ཚད་ད་ལོ་གེ་རན་ཊི་ཟེར་སླབ་མས་ལགས་ཁོང་གིས། ཏེ་ཨ་ནི་ཡང་ལོ་གཉིས་དང་ལྔ་གི་བར་ན་ལས་ཕར་ང་བཅས་ཀྱིས་བྱིན་ཞིནམ་ཏེ་ང་བཅས་ཨ་ནི་འདི་ཚུ་ཡང་ག་ར་ཊེསཊ་འབད་ཀོ་ལི་ཕའིཌ་འབད་ཞིནམ་ཏེ་ད་ལྟོ་ང་བཅས་ཀྱིས་ད་གནས་སྐབས་ཅིག་ཨ་ནི་སྦེ་མཐོང་ཞིནམ་དེ་ལས་ང་བཅས་ཀྱིས་ཨ་ནི་ལཱ་འདི་འགོ་བཙུགས་ཟེར་ཞུ་ནི། ད་ག་དེ་སྦེ་མཛད་སྨོ་ལགས། ད་རིས་ནཱ་ཏེ་ཅ་ཆས་འདི་ཚུ་ཏེ་ནང་འདྲེན་འབད་དེ་གིས་སྦེ་ཏེ་ག་ར་ནཱ་ལུ་ང་བཅས་ར་ཏེ་སྒྲིག་ཁང་འདི་ཚུ་ནང་ལུ་སྒྲིགཔ་ཨིན་མས་ལགས། ད་ཨེ་སེམ་བཱལ་འབདཝ་ཟེར་ཏེ་དེ་སྦེ་སླབ་ཨིན་མས་ལགས། འདི་ཚུ་ག་དེ་སྦེ་མཛདཔ་ཨིན་ན། ཅ་ཆས་འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག་འདི་ཚུ་ཚར་ཅིག་སྟོན་གནང་པ་ཅིན་ལགས། ཏེ་ནཱ་ལགས་ལགས། ང་བཅས་ཀྱིས་སྟབས་ཅིག་འབད་བ་ཅིན་བལབ་ནང་ན་ལུ་ང་བཅས་ཀྱིས་ཨ་ནི་ཅ་ཆས་འགྱོ་དགོཔ་ཁོང་ལྔ་དེ་ཅིག་ཡོད་ལགས། ད་ཨ་ནི་འདི་DOB ཟེར་སླབ་མས་ལགས། Drivers on Board ཟེར་བལབ་ནང་མེ་འབར་མི་གི་ཨ་ནི་འདི་ཚུ་འདི་ག་ར་LED ཨིན་ལགས། ཨ་ནི་ཏེ་ང་བཅས་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ཡང་ང་བཅས་མ་དགོཔ་འདི་ཚུ་ག་ར་བཏོན་བཏང་སྟེ་ང་བཅས་ནཱ་དགོ་མི་རྐྱངམ་ཅིག་བཙུགས་སྦེ་ལགས། སྤུས་ཚད་ཡོད་མི་དགོ་མི་རྐྱངམ་ཅིག་བཙུགས་སྦེ་ཨ་ནི་འདི་Drivers on Board ཟེར་སླབ་ཨིན་ལགས། དེ་ལས་ཨ་ནི་འདི་ཧིཊ་སིངཀ་ཟེར་སླབ་ཨིན་ལགས། ཏེ་བལབ་དྲོད་བཏབ་པ་ཅིན་ཏེ་ཁོ་གིས་ཨ་ནི་དྲོད་མ་བཏབ་པར་ཁོ་གིས་བཞག་ཚུགས་པས་ལགས། ནང་ན་ལུ་ཨ་ནི་ཧིཊ་སིངཀ་ཟེར། དེ་ལས་ཨ་ནི་འདི་ཌི་ཕིའུ་ཛར་ཟེར་སླབ་ཨིན་ལགས། ཏེ་བལབ་ནང་ན་ལུ་མེ་འབརཝ་ཅིག་དེ་ལས་ཨ་ནི་མེ་འདི་ཕར་བཏང་སྟེ་འོད་འདི་ཨ་ནི་གིས་གཏོར་བཏངམ་མས་པ་ལགས། ཌི་ཕིའུ་ཛར་ཟེར། དེ་ལས་ང་བཅས་ཀྱིས་འདི་གི་ཐོག་ཁ་གི་ཨ་ནཱ་བཙུགས་ནི་གི་B22ཀེབ་ཟེར། ཏེ་ཨ་ནི་སི་ཀྲུ་སྦེ་ཡོད་མི་ཡང་ཏེ་ཨ་ནི་B22ཀེབ་ཟེར་སླབ་ཨིན། དེ་ལས་ང་བཅས་ཀྱིས་དེ་ལས་གཙོ་བོ་ར་ཅིག་ཨ་ནི་IC ཌ་རའི་ཝར་ཟེར་སླབ་ཨིན་ལགས། ཨ་ནི་འདི་ཏེ་ང་བཅས་ཀྱིས་ཡར་ལས་ཨ་ནི་སྦེ་བཏང་སྟེ་ང་བཅས་ར་གི་བཏུབ་ཅ་ཆས་འབག་འོང་། ཨ་ནི་སྦེ་བཏང་སྟེ་འབག་ཞིནམ་ལས་དེ་ལས་ད་ཨ་ཕི་ནང་ལུ་འབད་དགོཔ་ག་ཅི་ཡང་མེད་ལགས། ང་བཅས་ཀྱིས་འབག་འོང་། དེ་ལས་ཨ་ནི་འདི་བཅག་ཞིནམ་དེ་ལས་རོགས་ཁོང་ར་གི་ཝཊ་དང་གཅིག་ཁར་བསྟུན་ཏེ་ཨ་ནི་ཡང་བཅག་སྦེ་ ཁོང་ར་གིས་ད་ཨ་ནི་ཝརཌ་དང་གཅིག་ཁར་བསྟུན། དེ་ལས་ཨ་ཕི་ནང་ལུ་ཨ་ནི་ནང་ལུ་ཕིཊ་རྐྱབ་སྦེ་ལགས། དེ་ལས་ཕིཊ་རྐྱབ། དེ་ལས་ད་དཔྱེ་འབད་བ་ཅིན་ཨ་ནཱ་བཟོ་ཚར་ཚརཝ་མས། ཏེ་ང་བཅས་ཀྱིས་ཨ་ནི་ཕིཊ་རྐྱབ་ནང་ན་ལུ་ཨ་ནི་བཙུགས། དེ་ལས་ཨ་ནི་B22ཀེབ་འདི་བཙུགས་སྦེ་ཨ་ནེམ་ཅིག་ར་ཨིན་ལགས། འབད་དགོཔ་འདི། ད་འདི་ཚུ་ནཱ་འབག་འོང་སྦེ་ག་ར་སྒྲིག་ཁང་འདི་ནང་ལུ་ཨ་ནི་སྦེ་མཛད་དོ་མས་སྨོ། ཨིན་ལགས། ཏེ་ང་བཅས་ནཱ་ཨ་ལུ་ཡོདཔ་ཅིག་བརྒྱད་དེ་ཅིག་ཏེ་རོགས་ག་ར་ཁོང་ར་རུ་ཨ་ཕི་ནང་ཁྱད་ཆོས་འགྱོ་སྟེ་ཡོད་ལགས། ཨ་ནི་ག་ར་སྒྲིག་ཁང་ནང་རྐྱབ་སྟེ་ནཱ་ར་ཨ་ནི་བཟུམ་སྦེ་འབད་ཡོད། ལགས། ཏེ་ལྟ་མ་ག་དེ་སྦེ་ང་བཅས་ར་ད་འདི་ཚུ་ཅ་ཆས་འདི་ཚུ་ག་དེ་སྦེ་སྒྲིག་ཁང་སྒྲིག་སྟེ་གིས་སྦེ་དེ་ལས་ང་བཅས་ར་གི་ཏེ་LEDགི་ད་ཤེལ་ཏོག་འདི་ག་དེ་སྦེ་ཏེ་མེ་འབར་ཚུགས་ཚུགས་ཀྱི་བར་ན་ལུ་ག་དེ་སྦེ་བཟོ་དོ་ག་འདི་ཚུ་ང་བཅས་ཀྱིས་ལྟ་མ་སྟོན་འོང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཞུ་བ་ཅིན་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་ད་རིས་LEDགི་ཤེལ་ཏོག་འདི་ལགས་ད་རིས་ནཱ་གིས་བཟོ་མི་དང་ཏེ་ང་བཅས་ར་ཁྲོམ་ཁ་ལས་ཡོད་མི་གི་ད་ཤེལ་ཏོག་འདི་ཚུ་ད་གོང་གི་ཁྱད་པར་འབད་བ་ཅིན་ག་དེ་སྦེ་ཡོད་ག། ད་LEDགི་ཤེལ་ཏོག་ཟེར་མི་འདི་ལགས་ང་བཅས་ཀྱིས་ག་དེམ་ཅིག་ལུ་གོ་བ་ལེན་ནི་ཨིན་ན་ཨ་ནི་ཚུ་ཡང་ཅིག་ཧིང་སངས་ས་སྦེ་གསུང་གནང་པ་ཅིན་ལགས། ད་སྔོན་མ་གི་བཱལབ་ཨ་ནི་ཧེ་ལོ་ཇེན་དམརཔོ་འདི་ལགས་བཱལབ་དམརཔོ་འདི་ཨ་ཕི་འདི་ཡོདཔ་ཅིག་དང་ད་སྔོན་མ་གི་བཱལབ་གི་100ཝཊ་དང་ད་རིས་ནངས་པ་གི་ད་ཨ་ནི་LEDགི་བཱལབ་ཡོདཔ་ཅིག་ཝཊ་བཞི་འབད་མི་འདི་ཨ་ནི་ཁོང་གཉིས་ཀྱི་ཁྱད་པར་འདི་ཡང་བཞི་འབད་མི་འདི་ལུ་དྭངས་འབད་མི་ཚུགས་པས་ལགས། དྭངས་གནམ་མེད་ས་མེད་ཅ་དིང་སྟེ་སྦེ། དེ་ལས་ཨ་ནཱ་ལས་འདི་དེ་ལས་ཝཊ་ལྔ་དྲུག་བདུན་དགུ་བཅུ་ཐམ་ཨ་ནི་སྦེ་འགྱོཝ་མས་པ་ལགས། ཨ་ནི་འདི་ཏེ་སྔོན་མ་གི་100ཝཊ་དང་ད་ནངས་པ་གི་ཝཊ་བཞི་གི་བར་ན་ལུ་ཁྱད་པར་ད་100ཝཊ་དང་ཝཊ་བཞི་གི་བར་ན་ཁྱད་པར་འདི་ད་96དེ་ཅིག་ཡར་སོ་ཡི། ད་ཨ་ནེམ་ཅིག་གི་ཁྱད་པར་འདུག་པ་ལགས། ད་དྭངས་འབད་བ་ཅིན་ལགས་ད་ང་གིས་ནཱ་ལུ་ང་བཅས་ཧ་གོ་ནི་གི་དོན་ལས་ཨ་ནི་སྦེ་ཞུ་བ་ཅིན་ཨ་ནེམ་ཅིག། དེ་ལས་ཨ་ནི་ང་བཅས་འོང་ལགས། ཏེ་གློག་ཤུགས་ཀྱི་ཚད་ཡང་ད་དཔྱེ་འབད་བ་ཅིན་ཨ་ནི་LEDདང་ཨ་ནི་ཧེ་ལོ་ཇེན་གྱི་བར་ན་ལུ་ཁྱད་པར་འདི་བརྒྱ་ཆ་ལས་འབད་བ་ཅིན་85འདུག་པ་ལགས། 85ཨ་ནི་གིས་ཉུངམ་མས་པ་ལགས། ཨ་ནི་གིས་ཏེ་དྭངས་དང་ཨ་ནི་འདི་ཚུ་འདི་ད་ནངས་པ་ག་གིས་གཟིགས་ས་མེད། མཐོང་ར་མིན་འདུག། ད་གོང་ཚད་ཀྱི་ཐོག་ལས་འབད་བ་ཅིན་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཨ་ནི་ཧེ་ལོ་ཇེན་བཱལབ་འདི་མི་སེར་འདི་ཚུ་གིས་ད་ལྟོ་ཡང་བརྒྱ་ཆ་90དེ་ཅིག་གིས་ཨ་ནི་ཧེ་ལོ་ཇེན་བཱལབ་ར་ལག་ལེན་འཐབ་སྡོད་ནུག། ཏེ་ཁོང་གིས་ཏེ་ཨ་ནི་བཱལབ་དཀརཔོ་འདི་ཏེ་ཁོང་གིས་ཉོ་ནི་གི་རུང་འོས་འབབ་ར་མིན་འདུག། ག་ཅི་སྨོ་ཟེར་བ་ཅིན་གོང་གནམ་མེད་ས་མེད་སྦོམ་མས་ཟེར། ཨ་ནི་ལུ་བལྟ་སྟེ་ད་ང་བཅས་ཀྱིས་འབད་བ་ཅིན་ད་དཔྱེ་འབད་བ་ཅིན་ཨ་ནི་འདི་9ཝཊ་མས། ང་བཅས་ཀྱི་གོང་ཚད་འདི་88རྐྱངམ་ཅིག་ར་ཨིན་ལགས། ད་རུང་ང་བཅས་ཀྱིས་ཨ་ཙི་ཅིག་སྦུག་ཚོང་སྦེ་འབག་པ་ཅིན་ང་བཅས་ཀྱིས་60ལུ་བྱིན་མི་ལགས་ཨ་ནི་འདི། དེ་ལས་སྤུས་ཚད་དང་ཨ་ནི་འདི་ཚུ་ཡང་གནམ་མེད་ས་མེད་ད་གཞན་མི་ཕར་ལས་རུང་ཁོང་གིས་ད་ཨ་ནི་LEDབཱལབ་བཟོ་མི་ར་ང་བཅས་ཀྱིས་ཡང་སྤུས་ཚད་ཨ་ནི་སྦེ་ར་བཟོ་སྟེ་ལགས། ད་ལོ་གཉིས་དང་ལྔ་གི་བར་ན་བཟོ། དེ་ཕྱི་ཁ་ལས་ལྕགས་ཡང་མི་ལྕགས་ལགས། ག་དེ་ཅིག་ག་དེ་སྦེ་བཏང་རུང་ལྕགས་ཡང་མི་ལྕགས། དེ་ལས་མེདཔ་འགྱོ་སྟེ་འབད་རུང་ང་བཅས་ར་གིས་ལོག་སྟེ་ལེན། ང་བཅས་ར་གིས་ཉོ་ཞིན་ན་ཏེ་ཨ་ཕི་ནང་ཅ་ཆས་འདི་ཚུ་ག་ར་ང་བཅས་ཀྱིས་ལོག་སྟེ་བཙུགས། ཨ་ནི་ག་དེ་སྦེ་ཨིན་ན་ད་ཅི་ནཱ་གིས་གསུང་མི་གུ་ད་ལོག་སྟེ་ག་དེམ་ཅིག་སྦེ་ད་ཨ་ནི་ཚུ་ཏེ་ནངས་པ་གནངས་ཚེ་ད་ང་བཅས་ར་གི་ད་ལྟོ་LEDཤེལ་ཏོག་འདི་སྨོ་ལགས། ད་ཁྱིམ་ནང་ལུ་རང་གིས་ལག་ལེན་འཐབ། ཏེ་རྙིངམ་འགྱོ་བའི་སྒང་ལས་ལོག་སྟེ་ཏེ་ནཱ་བུ་གིས་ལེན་ནི་གི་ད་འདི་ཚུ་གི་ད་ལམ་ལུགས་འདི་ཚུ་ཡང་ནཱ་བཟོ་དོ་ཟེར་ཏེ་འབདཝ་ད་ལུ་ག་དེ་སྦེ་ག་དེ་སྦེ་ཏེ་ག་ཅི་ཟེར། ད་ང་བཅས་ཀྱིས་ཨ་ནི་པག་ཀོ་གུ་ར་ང་བཅས་ཀྱིས་བྲིས་ཏེ་ཡོད་ལགས། ད་ཨ་ནི་བཱལབ་འདི་ཁོང་གིས་ཉོ་ཞིན་ན་ད་ཡོདཔ་ཅིག་ལོ་གསུམ་བཞི་གི་རྒྱབ་ཁ་ལས་ད་བཱལབ་འདི་གནགཔོ་སྦེ་འགྱོ་ཡང་ལག་ལེན་འཐབ་མ་བཏུབ་པ་ཅིན་ང་བཅས་ཀྱིས་ལོག་སྟེ་བཱལབ་ལུ་ཡོདཔ་ཅིག་ཏི་རུ་ཁལ་རེ་འབད་རུང་ཡང་15རེ་འབད་རུང་ང་བཅས་ཀྱིས་བྱིན་ཞིན་ན་ཨ་ནི་ལོག་ང་བཅས་ཀྱིས་ལོག་ཉོ་བས་ལགས། ཨ་ནི་ཉོ་ཞིན་ན་དེ་ལས་ཨ་ནི་བཱལབ་འདི་ཚུ་ག་ར་ཕྱགས་གསརཔ་བཟོ། དེ་ལས་ནང་ན་གི་ཅ་ཆས་འདི་ག་ཅི་མེདཔ་འགྱོ་ཡི་ན་ཡང་ང་ད་ཅི་ཞུ་དོ་བཟུམ་སྦེ་ལགས། ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་། དེ་ལས་ང་བཅས་ཀྱིས་ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་སྦེ་ལགས། ཏེ་ཅ་ཆས་སོར་དགོཔ་ཨ་ནི་གཉིས་རྐྱངམ་ཅིག་འབད་དོ་བ་ལགས། ཏེ་ཨ་ནི་གཉིས་སོར་ཞིན་ན་དེ་ལས་ང་བཅས་ཀྱིས་ཡང་ཨ་ནི་འདི་ཚུ་འདི་ང་བཅས་ཀྱིས་གསརཔ་སྦེ་བཟོ་ཞིན་ན་དེ་ལས་ལོག་སྟེ་ཁོང་ར་ལུ་གོང་ཚད་ལས་བརྒྱ་ཆ་50སྦེ་ཕབ་ཞིན་ན་ང་བཅས་ཀྱིས་ལོག་སྟེ་ཁོང་ར་ལུ་བཙོང་ནི་ལགས། ཏེ་ག་དེམ་ཅིག་སྦེ་གུ་རུ་ཁོང་གིས་ཉོ་མ་བཏུབ་པ་ཅིན་ཏེ་ང་བཅས་ཨ་ནི་བཱལབ་འདི་ཚུ་ག་ར་སྒྲོམ་ཞིན་ན་དེ་ལས་རུང་གཡུས་ཁ་མཐའ་ཟུར་རུང་ལྷ་ཁང་གྲྭ་ཚང་སྒོམ་སྡེ་དེ་ལས་ང་བཅས་ར་གི་སློབ་གྲྭ་དེ་ལས་ཨ་ནི་བཱལབ་ཉོ་མ་ཚུགས་མི་གི་དེ་ལས་མི་ད་བཱལབ་ཉོ་མ་ཚུགས་མི་མི་འདི་ཚུ་ཡོད་པ་ཅིན་ང་བཅས་ཁོང་ལུ་རུང་ཞལ་འདེབས་སྦེ་བྱིན་ནི་སྦེ་ང་བཅས་ཀྱིས་ཨ་ནི་སྦེ་བཀོད་ནི་གི་དེ་ལས་ང་བཅས་ཀྱིས་ཨ་ནི་པག་ཀོ་གུ་ཡང་ག་ར་ཨ་ནི་སྦེ་ད་ཨ་ནི་མ་བཏུབ་བཏུབ་སྦེ་བྲིས་ཏེ་ཡོད་ལགས། ཏེ་ནོར་བུ་ལའིཊ་གཞི་བཙུགས་འབད་མི་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་སྦེ་གཞི་བཙུགས་འབད་མི་དེ་གིས་སྤྱིར་བཏང་20ཅན་ནི་ལས་མར་ཕབ་འབད་ནི་ཨིནམ་ད་ན་གཞོན་ཚུ་ལུ་ལཱ་གཡོག་ཚུ་ཡང་སྤྲོད་ཚུགས་ནི་གི་གོ་སྐབས་ཚུ་འདུག་ཟེར་ཨིན་མས། ཏེ་LEDཤེལ་ཏོག་དེ་གི་ཅ་ཆས་ཚུ་ག་ར་ནང་འདྲེན་འབད་དེ་ང་བཅས་ར་ན་གཞོན་ཚུ་གི་སྒྲིག་ཁང་ཚུ་འབད་དོ་ཡོདཔ་ཨིན་མས། ལགས་སོ། ཏེ་ད་ང་བཅས་ནོར་བུ་ལའིཊ་ ཏེ་ཨ་ནི་ད་ལྟོ་ད་ཨ་ནི་བཟུམ་ཅིག་ཅིག་སྦེ་ཞུ་བ་ཅིན་འདི་ཏེ་ནང་རྫས་ལུ་ཨ་ནི་བཟུམ་ག་དེ་སྦེ་བཟོ་དོ་ག་ཏེ་ནཱ་ལས་པོརོ་སེསི་ག་དེ་སྦེ་བཟོ་དོ་ག་ཨ་ནི་ཆུང་ཀུ་ཅིག་ཞུ་བ་ཅིན་ཏེ་དང་པ་ར་ཨ་ནི་བཟུམ་སྦེ་ཏེ་DOB ཟེར་ཨ་ནི་བཟུམ་ལེ་ཤ་ཏེ་ཨ་ནཱ་ལས་ཁོང་ཌའི་ཨོཌ་ཀྱིས་ཨ་ནི་བཟུམ་སྦེ་ཨ་ནི་འབག་འོང་། ཏེ་ཨ་ནཱ་ལས་ང་བཅས་རེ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 ་ནཱ་ལས་འཐུ་ཞིནམ་ལས་དེ་ལས་ཨ་ནཱ་IC ཌ་རའི་བར་ཟེར་ལགས། ཏེ་ཨ་ནི་ད་9ཝཊ་ཀྱི་མས། 9ཝཊ་ཀྱི་IC ཌ་རའི་བར་ཁོ་ར་གིས་ར་ཚོད་ལྟ་བསྟུན་བསྟུནམ་གྱི་ཨ་ནི་བཟུམ་སྦེ་ཡར་ལས་ག་ར་བཟོ་སྦེ་སྦེ། ཏེ་ངོ་མ་ར་ཏེ་ནཱ་ད་ཀ་རེནཊ་ཤུགས་འོངམ་ད་ཨ་ནི་བཟུམ་འབདཝ་ད་ལུ་ཏེ་ཤོརཊ་མི་འགྱོ་ནི་གི་དོན་ལས། སོ་ཨ་ནཱ་ལས་ད་ལྟོ་གི་ནང་འདི་ད་པ་ལཱསི་དང་པ་ལཱསི་ཟེར་ཨ་ནི་པ་ལཱསི་དང་པ་ལཱསི་ནཱ་བཙུགས། སོ་ད་ནཱ་ལས་ཨ་ནི་ཀེ་རེམཔ་འབད། ཏེ་ཨ་ཙི་ད་ཨ་ནི་བཟུམ་ཝའི་ཡར་ལུས་འདུག་ག་ཡང་ཅིན་ཀ་ནེག་ཤཱན་ཀྲིག་ཀྲི་ཕོག་ནུག་ག་ཨ་ནི་ཅིག་བལྟ་འབད་ཞིནམ་ལས་དེ་ལས་ང་གིས་སྦེ་ནཱ་ལས་ཕར་ཁོང་ཕར་ཨ་ནི་བཙུགས་མི་འདི་ནང་ལུ་ཕར་པཱསི་འབད་བས། ལགས། དེ་ལས་ཨ་ནི་ག་ར་ད་བཏུབ་ནུག་མི་བཏུབ་ནུག་ག་དེ་ལས་ལའིན་འདི་ཚུ་ག་དེ་སྦེ་འདུག་ག་ཨ་ནི་ཚུ་པུ་ར་ལེགས་ཤོམ་སྦེ་བལྟ་ཞིནམ་ལས་དེ་ལས་ཨ་ནཱ་ལས་སྦེ་ང་གིས་ཕར་པན་ཅིང་ནང་ལུ་སྦེ་བཏང་པས། ཕར་པན་ཅིང་ནང་ལུ་ཁོང་ཕར་པན་ཆི་འབད་ནི་གི་དེ་ལས་ཁོང་ར་ཊིམ་སོ་སོ་སྦེ་ར་ཡོད། ལགས། ད་ཨ་ནི་DOB དང་ཨ་ནི་IC ཌ་རའི་བར་འདི་ཨ་ནི་སྦེ་ཕར་ལས་ཕིགསི་རྐྱབ་སྦེ་དེ་ལས་ངེའི་ལག་པར་ལྷོད་པས། ཏེ་ངེའི་ལག་པར་ལྷོདཔ་ད་ལུ་ཏེ་ཨ་ནི་བཟུམ་སྦེ་ཧིཊ་སིངཀ་ཟེར་ཞུ་ཡི་ལགས། ཧིཊ་སིངཀ་ཟེར་ཨ་ནི་སྦེ་སྦོམ་ཨ་ནི་སྦེ་ཝཊ་དང་འཁྲིལ་འཁྲིལ་ཨ་ནི་སྦེ་སྦོམ་ཆུང་སྦེ་ཡོད་ལགས། ཏེ་ཨ་ནི་འདི་དེ་ལས་ཨ་ནི་སྦེ་ཧིཊ་སིངཀ་ནང་བཙུགས་ཞིནམ་ལས་དེ་ལས་ཧིཊ་སིངཀ་ནང་བཙུགས་སྦེ་སྦེ་དེ་ལས་ཨ་ནི་བི་ཊུ་ཊུ་བེསི་འདི་བཙུགས་པས་ལགས། ཏེ་ཨ་ནི་བེསི་འདི་མ་འདྲཝ་མ་འདྲཝ་འོན་ཏེ་མ་འདྲཝ་ལེ་ཤ་འདུག་ལགས། E27ཨ་ནི་བཟུམ་སྦེ་འདུག་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འདི་མང་ཤོས་ཅིག་ཏེ་ཨ་ནི་བི་ཊུ་ཊུ་འདི་ལག་ལེན་འཐབ་སྟེ་ཏེ་ང་བཅས་ནོར་བུ་ལའིཊསི་གིས་ཏེ་བི་ཊུ་ཊུ་གིས་སྦེ་བཟོ་ཡི་ལགས། དེ་ལས་ཨ་ནི་འདི་ཨ་ནི་བི་ཊུ་ཊུའི་པིན་བི་ཊུ་ཊུའི་པིན་འདི་དེ་ལས་ང་བཅས་མ་ཝའི་ཡར་ཕིགསི་སིང་གི་དོན་ལུ་ལགས། ཏེ་ཨ་ནཱ་ལུ་སོལ་ཌ་རིང་རྐྱབ་ར་བཏུབ་པས། ཏེ་ཨ་ནི་ང་བཅས་ཀྱིས་འདི་ཏེ་ཨ་ནི་ནོཊ་འདི་བཙུགས་དོ་ཞུ་ནི། དེ་ལས་ཨ་ནི་ད་ཨ་ནི་མར་འོག་ལུ་ཨ་ནི་ཕིགསི་རྐྱབ་སྦེ་དེ་ལས་ང་བཅས་ཀྱིས་ཨ་ནི་ཀི་རིམ་པར་མེ་ཤིན་ནང་བཙུགས། ཏེ་ཀི་རིམ་པར་མེ་ཤིན་ནང་བཙུགས་སྦེ་ཏེ་ཨ་ནི་ཏེ་ཀི་རིམཔ་འབད་ཏེ་ཀི་རིམཔ་འབད་ཞིནམ་ལས་དེ་ལས་ངེའི་ནེགསི་པར་སོན་ནང་ཊེསི་ཊིང་གི་དོན་ལུ་བསྐྱལ་དོ། ང་གིས་ནཱ་ཊེསི་ཊིང་ནང་ལྷོདཔ་ད་ལུ་འདི་ཁོ་གིས་ཕར་ལས་ཨ་ནི་སྦེ་བཟོ་སྦེ་བཏང་མི་འདི་ཨ་ནི་ཝཊ་མི་ཊར་ཟེར་ཞུ་བས། ཏེ་ཨ་ནི་ནང་ལུ་ཝཊ་འདི་ཀོན་ཕརམ་འབད་བས་ལགས། ཏེ་ཨ་ནཱ་བཟུམ་ཅིག་འབད་བ་ཅིན་ད་ཨ་ནཱ་9ཝཊ་ཟེར་མས་སྨོ་ལགས། ཏེ་ཨ་ནཱ་ལས་ཨ་ནཱ་ཀོན་ཕརམ་འགྱོ་ཞིནམ་ད་ལས་ཏེ་ང་གིས་གམ་ཨིང་གི་དོན་ལུ་ཨ་ནི་མར་བཞག་ནི་གི་དོན་ལུ་ཕར་གམ་ཨིང་ནང་ལུ་བཏང་པས་ལགས། ཕར་ལས་ག་ར་ཨེ་སེམ་བཱལ་འབད་སྦེ་ཏེ་ངེའི་ལག་པར་ཨ་ནི་སྦེ་ཏེ་ལྷོད་ལགས། གམ་མ་བཞག་པར། ཏེ་ཨ་ནི་ནང་ལས་ང་གིས་ནཱ་གམ་བཞག་སྦེ་ཏེ་ཨ་ནཱ་གམ་སྐམ་ས་ཨིན་ལགས་ནཱ་འདི། ཏེ་གམ་འདི་ཨ་ནི་སྦེ་སྡོད་འོང་པ་ལགས། མར་ལས་ཉོཝ་ད་འདི། ཏེ་ཨ་ནི་གམ་འདི་ནཱ་ཨ་ནི་པོ་ཏོ་ནང་བླུགས་སྦེ་ཨ་ནི་འདི་གམ་བཞག་ནི་གི་དོན་ལུ་པོ་ཏོ་ཆུང་ཀུ་འདི་ནང་བླུགས་སྦེ་ཏེ་ནཱ་ང་གིས་གམ་ཨ་ནི་སྦེ་ནཱ་གམ་བཞག་འོང་ལགས་ཨ་ནི་སྦེ། གམ་འདི་ཨ་ནི་པིན་ཏང་ཏ་སྦེ་བཞག་དགོ་ལགས་ཨ་ནི། ཏེ་ཨ་ནི་གམ་བཞག་ཚརཝ་ཅིག་ཏེ་ང་གིས་ནཱ་སྐམ་ནི་བཞག་འོང་པ་ལགས། ཏེ་སྐམ་ནི་འདི་མེ་ཤིན་ཨ་ནི་གིས་སྐམ་འོང་ལགས། ཨ་ནི་གིས་ཏེ་མི་ནཊ་1་དེ་ཅིག་ནང་སྐམ་སོང་འོང་ལགས་ཏེ། ཏེ་ཨ་ནི་སྦེ་མི་ནཊ་1་དེ་ཅིག་ནང་སྐམ་ཚརཝ་ཅིག་ཏེ་སྐམ་ཚར་མི་འདི་ང་གིས་ཏེ་ཨ་ནི་འདི་ཡར་འཐུ་སྦེ་ཨ་ནི་སྐམ་མི་འདི་ཚུ་ཡར་འཐུ་སྦེ་ཏེ་ཨ་ནི་ཌི་ཕིའུ་ཛར་མགུ་ཏོ་འདི་བཙུགས་དགོ་པ་ལགས། ཨ་ནི་ཌི་ཕིའུ་ཛར་འདི་ཨ་ནི་སྦེ་ད་ཊེབ་ད་བཙུགས་བཞག་སྦེ་དེ་ལས་ཨ་ནི་འདི་ཕར་པེ་ཀེ་ཇིང་རུམ་ནང་བསྐྱལ་འོང་ཟེར་ཞུ་ནི་ལགས། ལགས་ཏེ་ད་མཇུག་ར་ཨ་ནི་ག་ར་འབད་ཚར་ཞིནམ་ལས་དེ་ལས་ང་བཅས་ཀྱིས་ཕའི་ནཱལ་ཊེསི་ཊིང་ཅིག་ལགས། ད་ལ་ལུ་ད་གམ་བཟུམ་ཅིག་འབད་བ་ཅིན་གམ་ལེགས་ཤོམ་སྦེ་འགྱོ་ནུག་ག་མ་འགྱོ་ནུག་ག། ཏེ་མར་གྱི་B22བཟུམ་ཅིག་འབད་བ་ཅིན་B22ཡང་ཏེ་ལེགས་ཤོམ་སྦེ་འགྱོ་ནུག་མ་འགྱོ་ནུག་ག་ཨ་ནི་ཚུ་ག་ར། ཏེ་ཏེ་ཏེ་ཨ་ནི་སྐད་ཅིག་རྐྱབ་ནི་ཨ་ནི་བཟུམ་འབདཝ་ད་ལུ་ད་ཝའི་ཡར་ཀ་ནེག་ཤཱན་འདི་ཚུ་ལགས། ལགས་དེ་ལས་ཨ་ནཱ་ལས་ག་ར་མཇུག་བསྡུ་ཞིནམ་ལས་དེ་ལས་ཕའི་ནལ་ལི་ད་ཨ་ནི་ཊེསི་ཊིང་ཅིག་ད་ཁོ་ག་ར་ཏེ་ད་ཨ་ནཱ་ལས་ད་འབདན་ག་ར་བཏུབ་མས་ཟེར། དེ་ལས་ཨ་ནཱ་ལས་འདི་ཊེསི་རྐྱབ་ཚར་ཞིནམ་ལས་དེ་ལས་ཨ་ནཱ་ལས་འདི་དེ་ལས་ང་བཅས་ཕར་པེ་ཀེ་ཇིང་དང་དེ་ལས་ཨ་ནི་MRP རེཊ་བཟོ་ས་ལུ་ཨ་ནི་སོ་སོ་ནང་སྦེ་དེ་ལས་ཨ་ནཱ་ལས་སྦེ་ག་ར་སོ་སོ་གི་རུམ་ནང་སྦེ་བཏང་དོ་ཟེར་ཞུ་ནི། ལགས་སོ། ནཱ་འབད་བ་ཅིན་ནཱ་པེ་ཀེ་ཇིང་རུམ་ཨིན། སོ་ནཱ་བཱལབ་པེཀ་རྐྱབ་སྦེ་དེ་ལས་MRP སེཊ་སྦེ་དེ་ལས་ནཱ་ལས་སྦེ་ང་བཅས་བཏངམ་ཨིན། ལགས། ད་གོང་ཚད་ཀྱི་ཐད་ལས་འབད་རུང་ད་རིས་ནཱ་LEDདང་ཤེལ་ཏོག་འདི་ཚུ་དང་དེ་ལས་ང་བཅས་ར་ཁྲོམ་ཁ་ལུ་ཡོད་མི་གི་ཤེལ་ཏོག་འདི་ཚུ་གི་བར་ན་ལུ་ཁྱད་པར་རེ་ཡོད་ག། ག་དེམ་ཅིག་གི་ཚད་ཁྱད་པར་ཡོད་ག། ནཱ་གི་བཙོང་མི་འདི་གུ་ཤེལ་ཏོག་འདི་ཚུ་ལགས། ཨ་ནི་ཚུ་གི་སྐོར་ལས་ཅིག་གསུང་གནང་ལགས། ད་གོང་ཚད་ཀྱི་ཐད་ཁར་འབད་བ་ཅིན་ད་ཨ་ནི་འདི་22ཝཊ་མས་ལགས། ང་བཅས་ཀྱིས་200ཙམ་ཅིག་ཨིན་ལགས། དོ་རུང་བུང་ཚོང་ལུ་ང་བཅས་ཀྱིས་ཨ་ནཱ་ལས་མར་ཕབ་སྟེ་བྱིན་མི་ལགས། དེ་ལས་ཨ་ནི་འབད་བ་ཅིན་ང་བཅས་ཀྱིས་18ཝཊ་ལགས། དེ་ལས་གོང་ཚད་འདི་འབད་བ་ཅིན་158ལགས། དེ་ལས་ཨ་ནི་འདི་ ང་བཅས་ཀྱི་15ཝཊ་མས། ཝཊ་15མས་ལགས། ཏེ་གོང་ཚད་འདི་འབད་བ་ཅིན་130ལགས། དེ་ལས་འདི་དང་འདྲཝ་སྦེ་ར་ཝཊ་12ལགས། ཏེ་གོང་ཚད་འདི་འབད་བ་ཅིན་100ལགས། དེ་ལས་འདི་མཇུག་ར་ང་བཅས་ཀྱི་ཝཊ་9འདི་ལགས། ཏེ་གོང་ཚད་འདི་འབད་བ་ཅིན་88ལགས། ང་བཅས་ཀྱིས་གོང་ཚད་ཨ་ནེམ་ཅིག་ཕབ་སྟེ་ང་བཅས་ར་ས་གནས་མཐའ་ཟུར་ནང་སྡོད་མི་འདི་ཚུ་ལུ་ཨ་ནི་ཁོང་ཕར་བཞུགས་མི་འདི་ཚུ་གི་དོན་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་སླབ་པ་ཅིན་ཁོང་གིས་ཨ་ནི་རྒབ་ཐོ་སྦེ་ཉོ་འབག་མས་པ་ལགས། ཏེ་རྒབ་ཐོ་སྦེ་ཉོ་འབག་ཞིནམ་ལས་ཏེ་ཁོང་ཕར་ཨ་ནི་ལག་ལེན་འཐབ་པ་ཅིན་ལགས། དེ་ལས་ང་བཅས་ཀྱི་གློག་ཨ་ནི་གློག་མེ་འདི་ཚུ་ཡང་ཏེ་ད་ཁོང་གིས་ཧེ་ལོ་ཇན་དང་ཨ་ནི་ཕྱདཔ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ལགས་88དེ་ཅིག་མར་ཕབ་ཡོད་མས་པ་ལགས། ཏེ་ཁོང་གིས་ཕར་ཕབ་ད་ར་ང་བཅས་ར་ནཱ་གི་རྒྱལ་ཡོངས་ཀྱི་ནང་ལུ་དེ་ལས་ཏེ་གློག་ཤུགས་ག་དེ་ཅིག་མར་ཕབ་ཅི་ང་བཅས་ཨ་ནེམ་ཅིག་ཁེབ་ས་ཏེ་གཞུང་ལུ་ཡང་ཏེ་ཁོང་གིས་ཨ་ནེམ་ཅིག་མར་རུང་གློག་ཤུགས་མར་ཕྱི་རྒྱལ་ཁབ་ནང་བཙོངམ་ད་ལུ་ང་བཅས་གཞུང་ལུ་མ་དངུལ་ཨ་ནེམ་ཅིག་ཕན་ཐོགས་ནི་མས་པ་ལགས། ཏེ་མནོ་བསམ་ཨ་ནེམ་ཅིག་བཏང་སྦེ་ད་ཏེ་ནཱ་འབྲུག་རྒྱལ་ཁབ་ནང་བསྐྱོད་ནཱ་ར་སྡོད་ནཱ་ར་བཟའ་ད་གཞུང་དང་མི་སེར་ལུ་ཕན་པ་ཅིག་ག་ཅི་འབད་མི་ཚུགས་ཟེར་ཅིག་འདི་མནོ་བསམ་ཨ་ནི་ཅིག་བཏང་སྦེ་པ་ཨ་ནི་འབད་བ་ཅིན་ལེགས་ཤོམ་མེན་མས་ཟེར་སླབ་སྦེ་ང་བཅས་ཏེ་ཨ་ནི་ཁེ་ཏོག་ཏོ་སྦེ་བཟོ། ཏེ་མི་སེར་འདི་ཚུ་ག་ར་ལུ་ཏེ་འོས་འབབ་ཡོདཔ་སྦེ་བཟོ་སྦེ་ཏེ་བཙོང་མི་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ཅི་ད་རིས་འདི་བཟུམ་མའི་གི་ད་ལཱ་འདི་ཚུ་ད་ལྟོ་གསརཔ་སྦེ་འགོ་བཙུགས་པའི་གི་ནམ་དུས་ལུ་ད་གདོང་ལེན་འདྲཝ་ག་ཅི་ག་ཅི་ར་བྱུང་མས་ལགས། ད་གདོང་ལེན་འདི་ད་སླབ་པ་ཅིན་ནཱ་སླབ་སྦེ་མི་ཚར་ནི་མས། ད་ང་གིས་གདོང་ལེན་ནང་ལས་ད་སྦོམ་ཤོས་ཅིག་སླབ་པ་ཅིན་ད་གདོང་ལེན་འདི་གཙོ་བོ་ར་མ་དངུལ་ཅིག་མས་ལགས། མ་དངུལ་ཅིག། ད་རང་ནང་ཡོད་མི་འདི་ད་ཨ་ནི་ཞིབ་འཚོལ་རེ་འབད་བའི་ལོ། དེ་ལས་ཨ་ནི་ཅ་ཆས་འདི་ཚུ་ནང་འདྲེན་འབད་བའི་ཟེར་ང་བཅས་ཀྱིས་ད་ངེའི་མ་དངུལ་ལས་ག་ར་ཨ་ནཱ་བཙུགས་སྦེ། ད་ཨ་ནཱ་ལས་ཕར་ཡང་ད་ས་གོ་འབད་རུང་ཨ་ཙི་ཅིག་བདེ་ཏོག་ཏོ་བྱ་ཨ་ཙི་སྦོམ་སྦེ། དེ་ལས་ད་ཨ་ལུ་ནཱ་གི་ད་ན་གཞོན་ལུ་ཡང་གཡོག་གི་གོ་སྐབས་ཨ་ཙི་ཅིག་ལེགས་ཤོམ་སྦེ་མང་སུ་སྦེ་བྱིན་ནི་འབད་བ་ཅིན་ད་ས་གོ་འབད་རུང་ཨ་ཙི་བདེ་ཏོག་ཏོ་སྦེ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་བཙུགས་པར་འགྱོ་གེ་ཟེར་ད་ལྟོ་ང་ལུ་མ་དངུལ་གྱི་དཀའ་ངལ་ཡོད་ལགས། ད་མ་དངུལ་ཁང་འདི་ཚུ་ནང་ལས་ད་རུང་གི་དོ་གཏད་མེད་པར་དངུལ་རེ་མི་ཐོབ་པས་ལགས། ཏེ་ཨ་ནི་འབད་ནི་གིས་ད་ཨ་ནི་གི་དཀའ་ངལ་ཡོད། ང་གིས་དངུལ་ཁང་ནང་བཙུགས་སྦེ་ཏེ་ཁོང་གིས་རུང་ང་ལུ་འདི་ད་ལྟོ་འདི་བྱིན་མ་བཏུབ་ལགས། ཨ་ནི་གི་ད་དཀའ་ངལ་སྦོམ་ཅིག་ཨ་ནི་ཡོད་ཟེར་ཞུ་ནི། ད་ལྟོ་མ་པ་གཞི་བཙུགས་འབད་དེ་གིས་སྦེ་ད་ཧ་ལམ་ཅིག་ད་ལོ་ལང་མ་ལང་ཅིག་འགྱོ་དོ་ཡོད་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་ནཱ་ཅ་ཆས་འདི་ཚུ་ནཱ་འབག་འོང་ད་སྒྲིག་ཁང་འདི་ཚུ་སྒྲིག་དེ་ལས་ད་བཙོང་ནི་གི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་ཡོད་ལགས། ཅ་ཆས་ད་ཨེལ་ཨི་ཌི་ང་བཅས་ར་ཤེལ་ཏོག་འདི་ཚུ་ད་ཚོང་འབྲེལ་གྱི་ནང་ལུ་ད་བཙོང་ནི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་འདུག་ལགས། ལགས་སོ་ལགས། ང་བཅས་ཀྱིས་ད་ཨ་ནི་སྒྲིག་ཁང་ད་ཨེ་སེམ་བི་ལི་འདི་ཚུ་བཟོ་སྦེ་ང་ཨ་ནི་ངེའི་ཚོང་འབྲེལ་འདི་འགོ་བཙུགས་སྦེ་ཧ་ལམ་ཟླཝ་ལྔ་དེ་ཅིག་ཡར་སོ་ཡི་ལགས། ཏེ་ཟླཝ་ལྔ་དེ་ཅིག་ལུ་ང་བཅས་ཀྱིས་བལབ་བསྡོམས་ཀྱིས་ཧ་ལམ་80000དེ་ཅིག་ང་བཅས་ཀྱིས་བཟོ་ཚར་ཡི་ལགས། བལབ་ཨ་ནེམ་ཅིག་བཟོ་ཚར་ཨེ་སེམ་བལ་འབད་སྦེ། དེ་ལས་ཏེ་ཚོང་འབྲེལ་གྱི་ནང་འདི་ང་བཅས་ཚོང་འབྲེལ་འཐབ་སྟེ་ཏེ་ང་བཅས་ཀྱིས་བལབ་འདི་ཚུ་ད་རྫོང་ཁག་འབད་བ་ཅིན་ང་བཅས་ཀྱིས་བུམ་ཐང་ཀྲོང་གསར་ཧཱ་སྤ་རོ་དར་དཀར་ན་རྩི་རང་དེ་ལས་ཐིམ་ཕུག་དེ་ལས་དབང་འདུས་ཕོ་བྲང་དང་སྤུ་ན་ཁ་ང་བཅས་ཨ་ནེམ་ཅིག་བསྐྱལ་ཡི་ལགས། ཏེ་ཨ་ནེམ་ཅིག་བསྐྱལ་ཏེ་ཧ་ལམ་ཟླཝ་གཉིས་དེ་ཅིག་ཡར་སོ་ཡི། ད་ཨ་ནེམ་ཅིག་བསྐྱལ་ཚར་བའི་ཤུལ་ལུ་ང་བཅས་ཀྱིས་མ་དངུལ་དེ་ཅིག་འབད་བ་ཅིན་ང་བཅས་ཀྱིས་ཧ་ལམ་འབུམ་25དེ་ཅིག་བཟོ་ཡི་ལགས། ད་ལྟོ་ཟླཝ་གཉིས་ཀྱི་བར་ན་ལུ། ད་དོ་རུང་ར་ད་ཁ་སྐོང་སྦེ་དོ་རུང་མཁོ་མངགས་འབད་མི་སྨོ་ལགས། ད་ཨ་ནི་བཟུམ་འབད་མི་འདུག་ག་ལགས། ག་དེ་སྦེ་འདུག་ལགས། གནས་སྟངས་ནཱ་བུ་གི་ཁ་ཐུག་ལས་ད་ཤར་ཕྱོགས་རྫོང་ཁག་ནང་ལས་ཕར་ལྷོ་ཕྱོགས་རྫོང་ཁག་ནང་ལས་ཕར་གཙོ་བོ་ང་བཅས་ར་ད་མང་ཤོས་ཅིག་ད་རྫོང་ཁག་ནང་ལས་ཕར་འགྱོ་གཡུས་ཚན་ནང་ལས་ཕར་ཡང་འགྱོ་བལྟཝ་ད་ལུ་ད་ཁོང་གིས་མཁོ་མངགས་འབད་མི་རེ་འདུག་ག་ལགས། ད་ད་རིས་ཨེལ་ཨི་ཌི་གི་ད་ཤེལ་ཏོག་འདི་དགོ་པའི་གི་འདི་ཚུ་ག་དེ་སྦེ་འདུག་ལགས། འདུག་ལགས། ད་ཁོང་གིས་གཙོ་བོ་ར་ཨ་ནི་ཁག་ཆེ་བས་ལགས། ཁོང་གིས་ད་ཨ་ནི་ཧ་གོ་དགོཔ་འདི་ལགས། ད་གོང་ཚད་ཨ་ནེམ་ཅིག་མས་ཟེར། ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་གོང་ཚད་ད་22ཝཊ་ལུ་འདི་གོང་ཚད་200། དེ་ལས་ཨ་ནི་ད་ཝཊ་15ལུ་འདི་ཏེ་གོང་ཚད་ག་ཅི་ལོ་གོང་ཚད་འདི་160དེ་ཅིག། དེ་ལས་ཨ་ནི་ཝཊ་12ལུ་འདི་ང་བཅས་གོང་ཚད་121དེ་ཅིག་སྦེ། ད་གོང་ཚད་པ་ཨ་ནི་ཨེལ་ཨི་ཌི་བལབ་འདི་གོང་ཚད་ཨ་ནེམ་ཅིག་ཁེ་ཏོག་ཏོ་སྦེ་ཐོབ་པས་ཟེར་ཁོང་ལུ་གཙོ་བོ་ཁག་ཨ་ནི་ཧ་གོ་དགོཔ་འདི་ཁག་ཆེ་བས་ལགས། ཏེ་ཁོང་གིས་ཨ་ནི་སྦེ་ད་དཔྱེ་འབད་བ་ཅིན་ང་བཅས་དང་ཞག་ཕར་དབང་འདུས་ཕོ་བྲང་ལས་ཕར་འགྱོ་སྦེ་ཏེ་ང་བཅས་ཀྱིས་ཏེ་ཕར་ལུ་ཨ་ནི་དབང་འདུས་ཕོ་བྲང་ལུ་བཙུགསཔ་ད་ཏེ་མི་འདི་ཚུ་གིས་གནམ་མེད་ས་མེད་ཏེ་ཕར་གྱི་མི་འདི་ཚུ་གིས་པ་གོང་ཚད་ཨ་ནི་བཟུམ་སྦེ་ཁེ་ཏོག་ཏོ་ཟེར་གནམ་མེད་ས་མེད་སྤུ་སྟེ་འོང་། ཏེ་ཨ་ནི་ཕར་དབང་འདུས་ཕོ་བྲང་ལས་ཕར་བརྡ་ཁྱབ་ཐོན་སྦེ་ཏེ་ཨ་ནི་ཁོང་གིས་གནམ་མེད་ས་མེད་ཏེ་ཕར་ད་དབང་འདུས་ཕོ་བྲང་ལས་ང་བཅས་ཀྱིས་བཙོང་ནི་ང་བཅས་དགོ་ནི་ཟེར་ང་བཅས་ཨ་ནི་སྦེ་འབད་དགོ་པས་ཟེར་གནམ་མེད་ས་མེད་ཨ་ནི་སྦེ་བཏང་སྟེ་འོང་མི་འོང་ས་མེད། ད་ང་བཅས་ཀྱིས་ཕར་ནམ་ ག་དེ་ཅིག་བཀལ་ཚུགས་ག་ག་དེ་སྦེ་བཀལ་ན་ཨ་ནི་གི་གདོང་ལེན་ཅིག་ཐོན་ཏེ་ཡོད་ལགས། ད་ནངས་པ་འབད་བ་ཅིན་ང་བཅས་ཀྱིས་ད་ལྟོ་འདི་བལབ་ནང་རྐྱངམ་ཅིག་སྦེ་བཟོ་ཡི་ལགས། བལབ་ཝཊ་ལྔ་དང་ཅིག་བཟོ་ཡི། དེ་ལས་ང་བཅས་ཀྱིས་དོ་རུང་ཤུལ་མ་མ་པ་བཟོ་ནི་ཡང་འགོ་བཙུགས་ཡི། དེ་ལས་ང་བཅས་ཀྱིས་ནཱ་བིལ་ཌིང་ནང་ལས་ཕར་བཙུགས་ནི་གི་སར་ཕེསི་ལའིཊ་ལོ། དེ་ལས་ཀོན་སིལ་ལའིཊ་ལོ། དེ་དང་འདྲཝ་སྦེ་ཊིའུབ་ལའིཊ་ཟེར་ང་བཅས་ཀྱིས་ཨ་ནི་གསུམ་ཡང་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། དེ་ལས་ད་ལྟོ་འདི་ས་གོ་འབད་རུང་ཨ་ཙི་ཅིག་གོ་དོག་དྲགས་སྦེ་སྟབས་མ་བདེ་ཁག་ཁ་སྦེ་ཡོད། ཏེ་མཇུག་ལས་མཇུག་སུ་འདི་ང་བཅས་ཀྱི་ས་གོ་ཡང་ཨ་ཙི་ཅིག་བང་ཆེ་ཏོག་ཏོ་སྦེ་དེ་ལས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཡང་མང་ཤོས་སྦེ་བྱིན་ནི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་མ་ཚུགསཔ་འདི་ཚུ་འདི་འབད་མ་ཚུགསཔ་འདི་མ་པ་ལས་མི་སྲིད་པས་ལགས། འབད་ཚུགས་པས་ལགས། ཨིན་རུང་ཡང་ད་གཞུང་དང་དེ་ལས་འདི་དང་འདྲ་བའི་གི་ལས་སྡེ་འདི་ཚུ་གི་རྒྱབ་སྐྱོར་དང་དེ་ལས་ད་རོགས་རམ་ཨ་ཙི་རེ་བྱིན་པ་ཅིན་ང་བཅས་ན་གཞོན་འདི་ཚུ་ལུ་ལྕོགས་གྲུབ་འདི་མ་པ་ལས་འདུག་ཟེར་ཞུ་ནི། ཏེ་ནོར་བུ་ལའིཊ་འདི་དུས་ཅི་དབྱིན་ཟླ་གཉིས་པའི་ནང་ལུ་འགོ་བཙུགས་ཏེ་ཡོདཔ་ཨིནམ་ད་ད་རེས་འབདཝ་ད་རྫོང་ཁག་བརྒྱད་དེ་ཅིག་ནང་ལུ་བཀྲམ་སྤེལ་70000་དེ་ཅིག་བཟོ་སྐྲུན་འབད་དེ་བཀྲམ་སྤེལ་འབད་དེ་འདུག། ཏེ་ཨེལ་ཨི་ཌི་ཤེལ་ཏོག་འདི་གིས་ད་རེས་ཨ་རྟག་ལག་ལེན་འཐབ་མི་འདི་བ་ལས་70%་དེ་ཅིག་གློག་ཤུགས་ཀྱི་ནུས་ཤུགས་མར་ཕབ་སྦེ་ལག་ལེན་འཐབ་ཚུགས་དོ་ཡོདཔ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011་ཅན་མའི་དོན་ཚན་40་དང་171་དེ་ལས་དངུལ་རྩིས་ལྷན་ཁག་གི་ཁྱབ་བསྒྲགས་དང་འབྲེལ་ཁྲལ་འབབ་ཀྱི་ཐབས་ལམ་བཞི་པ་བསྟར་སྤྱོད་འབད་ནིའི་དོན་ལུ་བཀག་ཆའི་བཅའ་ཡིག་2019་ཅན་མའི་ནང་གཤམ་འཁོད་ཀྱི་དོན་ཚན་གསརཔ་ཚུ་བཙུགསཔ་ཨིན་མས། དེ་ཡང་དོན་ཚན་27་པའི་ཀ་པ་གོང་འཁོད་དོན་ཚན་26་པ་དང་27་པ་ལུ་མ་ལྟོས་པར་དྲུང་ཆེན་ཡིག་ཚང་གིས་མཁོ་སྒྲུབ་འབད་མི་ལས་སྡེ་གིས་སྙན་ཞུ་འབད་མི་དང་བསྟུན་བཅའ་ཡིག་དེའི་དོན་ཚན་28་པ་དང་55་པ་ཚུན་བཀོད་ཡོད་པའི་བྱ་བའི་གནད་སྤྱོད་དང་ཁྲིམས་མ་འགོག་པར་རིན་བསྡུར་སྲུང་སྐྱོབ་གསལ་སྟོན་གྱི་ཆ་རྐྱེན་ལུ་གནས་མ་བཏུབ་པའི་རིན་བསྡུར་པ་ཅིག་ཉུང་ཤོས་ར་ལོ་ངོ་གཅིག་གི་རིང་ལུ་བཀག་ཆ་འབད་དགོཔ་དང་27་པ་ཁ་ནང་དོན་ཚན་27་པ་ཀ་པའི་ནང་གི་དབང་ཚད་དེ་ཁྲལ་འབབ་ཀྱི་ཐབས་ལམ་ཚུ་བསྟར་སྤྱོད་འབད་བཞིན་ཡོད་པའི་དུས་ཚོད་ནང་སྤྱོད་དགོ། དེ་ལས་ལྷག་པར་དུ་མི་མང་ལས་སྡེ་ཚུ་གིས་ཁག་འགན་ཅན་གྱི་མི་ངོ་ཡང་མངའ་ཁུལ་ལས་སྡེ་ཚུ་དང་རྐྱངམ་གཅིག་འགན་འཛིན་དང་འབྲེལ་བའི་ཚོང་འབྲེལ་འཐབ་ཨིནམ་ངེས་གཏན་བཟོ་ཐབས་ལུ་བཀག་ཆའི་བཅའ་ཡིག་2019་ཅན་མའི་དོན་ཚན་25་པ་དེ་གཤམ་གསལ་ལྟར་འཕྲི་སྣོན་འབདཝ་ཨིན་མས། དེ་ཡང་དོན་ཚན་25་པ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་གནོད་འགེལ་དང་འབྲེལ་བའི་གོང་ཕོགས་ཡང་ཆ་མེད་གང་རུང་ཞིག་བཏང་ཡོད་པའི་ཁ་གསལ་ཚུ་དྲུང་ཆེན་ཡིག་ཚང་ལུ་ཕྱིར་བསྡུ་འབད་དགོ། དེ་ཡང་གོང་ཕོགས་ཡང་ཆ་མེད་ཀྱི་བཀའ་རྒྱ་བསྟར་སྤྱོད་འབད་བཞིན་ཡོད་པའི་རིང་ལུ་མི་ངོ་དེ་བཀག་ཆ་འབད་ནིའི་དོན་ལུ་ཨིནམ་ད་བཀག་ཆ་དེ་ངན་ལྷད་བཀག་སྡོམ་ལྷན་ཚོགས་ཡང་ས་ཁྱོན་དབང་ཁྱབ་ལྡན་པའི་ཁྲིམས་མཐུན་གྱི་ཆ་མེད་མ་མཛད་ཚུན་ཡང་ཉེས་རྩོད་ཀྱི་བྱ་རིམ་ཚུ་མཇུག་མ་བསྡུ་ཚུན་ཚོད་གནས་དགོ་ཟེར་ཨིན་མས། དེ་འབདཝ་ལས་དོན་ཚན་གསརཔ་ཚུ་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཙུགས་ཏེ་བསྟར་སྤྱོད་འབད་ནི་ཟེར་ཨིན་མས། འབྲུག་གློག་མེ་ལས་འཛིན་དགེ་ལེགས་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསར་སྤང་གི་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་མེའི་འཕྲུལ་ཨམ་གསརཔ་བཙུགས་ནི་ཨིནམ་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་14་གཟའ་ཟླཝ་གི་ཉིན་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་གསར་སྤང་རྫོང་ཁག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིནསི་ཊེནཊ་སི་ཀེ་རེཆ་ཊི་ཀེཊ་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་དངུལ་རྩིས་དང་བདག་སྐྱོང་ལས་ཁུངས་དང་གཅིག་ཁར་ཀླད་ཀོར་5253་ཀླད་ཀོར་89་དང་253་ཀླད་ཀོར་97་གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33་དང་11་འབད་མི་དེ་ཉམས་བཅོས་དང་གློག་མེའི་ཀཝ་བཀྲག་རྩི་བཏང་ནི་ཨིནམ་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་14་ལས་31་ཚུན་གྱི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125་ཀླད་ཀོར་དང་ཡང་ན་17975685་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC་ཚོང་ཁང་ཚུ་ནང་ལས་གནམ་བྱཱར་གྱི་གྱོན་ཆས་ཀྱི་རིགས་ཚུ་སྤྱི་ཟླ་འདི་གི་སྤྱི་ཚེས་29ཚུན་ཚོད་གོང་ཚད་བརྒྱ་ཆ་50ཚུན་མར་ཕབ་ཀྱི་ཐོག་ལས་ཐོབ་ཚུགསཔ་ཨིན། ཕོ་དང་མོ་དེ་ལས་ཨ་ལོ་ཚུ་གི་དོན་ལས་གྱོན་ཆས་ཚུ་བཞེས་ཏེ་ཡོད་པ་ཅིན་NNC་ཚོང་ཁང་ཚུ་ནང་ལུ་བྱོན་གནང་། NNC་ཚོང་ཁང་འདི་ཐིམ་ཕུག་ལྕང་གླིང་མི་ཐང་སྦ་ལྕོག་གི་ལྟག་ལུ་སྒོ་ལམ་གྱི་སྦོ་ལོགས་ཁ་དང་འབྲུག་PNB་དངུལ་ཁང་གི་རྒྱབ་ཁར་ཆུ་ཚོད་འཁོར་ལོ་ཀ་ཆེན་གྱི་ཉེ་འདབས་ལུ་ཡོདཔ་མ་ཚད་སྤ་རོ་ལུ་འབད་བ་ཅིན་འབྲུག་རྒྱལ་ཡོངས་དངུལ་ཁང་དང་གླ་འཁོར་བཞག་སའི་སྦོ་ལོགས་ཁར་མོང་སྒར་ལུ་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དེ་ལས་དགེ་ལེགས་ཕུག་ལུ་འབད་བ་ཅིན་DK སི་ཊི་མོལ་གྱི་འོག་ཐོག་ལུ་ཡོདཔ་ཨིན། རྒྱ་མཚོ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས། འཛུལ་ད་མ་ཧོ་ཀོ་ནང་ལུ་འཛུལ་ཐོནམ་ད་འཇའ་ཁུ་ཅིག་ནང་ལས་མས། ག་ཅི་ཟེར་མི་འདི་ཨིན་འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་ཀྱི་ཐོག་ལུ་འབྲེལ་བ་མཛད་གནང་། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སློབ་དཔོན་ཚང་མ་བཞི་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ngarsa.gov.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་རྫོང་ཁག་མི་སྟོབས་སྡེ་ཚན་དང་གཅིག་ཁར་ལུ་ཀླད་ཀོར་2688་25ཀྱི་ཐོག་ལས་འབྲེལ་བ་འཐབ་ནི་དང་དེ་ལས་རྫོང་ཁག་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་ལས་སྐྱེས་ལོ་22ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་རྟ་མགྲིན་བཟང་མོ་དེ་དུས་ཅི་སྤྱི་ཟླ་7པ་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་172950083དང་176355800ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་23་དྲོ་པ་ཆུ་ཚོད་10་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurement@bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཇ་ལང་ད་ཡོད་འབྲུག་སྦྲུལ་ད་ལོ་ཏི་ཇ་ཁྱི་ཨ་ཅོ་ཕ་ཅིག། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་བརྩོན་དགོཔ་སྦེ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསར་པའི་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26་ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་ཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ཚང་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000་དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། ངག་དབང་རྣམ་རྒྱལ། པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་དྷརྨ་བི་ཛ་ཡ། ཨཱརྱ་ཎ་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་དྷརྨ་བི་ཛ་ཡ། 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 ཨཱརྱ་ཎ་སིདྡྷི་ཧཱུྃ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་རྒྱ་མིའི་ཚོགས་སྡེ་གིས་ཁ་ཙ་དགེ་ལེགས་ཕུག་ལུ་སྒེར་གྱི་ཁྲིམས་དོན་ལས་སྡེ་ཅིག་གིས་གཡོ་སྒྱུའི་ལཱ་ངན་འབད་མི་ལུ་བརྟེན་ཏེ་ཆོག་ཐམ་ཆ་མེད་བཏང་སྟེ་འདུག། ད་ས་དྲུག་པ་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་ཆོས་འཁོར་གླིང་ལུ་གླངམོ་ཆེ་གི་ཕོ་རྒས་ཅིག་བསད་དཔ་ཨིན་མས། ད་གནས་ཚུལ་ཁ་གསལ། འབྲུག་གི་རྒྱ་མིའི་ཚོགས་སྡེ་གིས་ཁ་ཙ་དགེ་ལེགས་ཕུག་ལུ་སྒེར་གྱི་ཁྲིམས་དོན་ལས་སྡེ་ཅིག་གིས་གཡོ་སྒྱུའི་ལཱ་ངན་འབད་མི་ལུ་བརྟེན་ཆོག་ཐམ་ཆ་མེད་བཏང་ཡོདཔ་ཨིན་མས། ཏེ་དེ་ཡང་དཀར་རྩེ་ཁྲིམས་དོན་ལས་སྡེ་གི་མིང་ཐོག་ཁར་ཆོག་ཐམ་ཡོད་མི་གི་ཇོ་བདག་འདི་བཙོན་ཁང་ནང་ཡོདཔ་ཨིན་རུང་ཏེ་ཆོག་ཐམ་འདི་མི་གཞན་མི་ཅིག་གིས་ཚོང་ལཱ་འཐབ་སྟེ་ཡོད་པའི་ཟླ་གསུམ་པའི་ཤུལ་ལུ་ཆ་མེད་བཏང་ནུག། གནད་དོན་འདི་ཡང་སེམས་ཅན་ཚེ་ཐར་ཚོགས་པ་འདི་གི་ལུང་ཕྱོགས་ཀྱི་འགོ་འདྲེན་པ་ཚེ་རིང་དཔལ་འབྱོར་དང་ཁོ་གི་ཁྲིམས་དོན་ངོ་ཚབ་བཀྲ་ཤིས་སྟོབས་རྒྱས་ཀྱིས་ཁྲིམས་དོན་གྱི་ལཱ་ཚུ་འབད་བའི་སྐབས་ལུ་འཐུས་ཚད་ལས་བརྒལ་ཏེ་ལེན་ཡོད་པའི་ཉོག་བཤད་བཀོད་པའི་ཤུལ་ཐོན་ནུག། དེ་ཡང་ཁོང་གཉིས་ཀྱིས་ཚོགས་པ་འདི་གི་ཁྲིམས་དོན་གྱི་ཡིག་ཆ་ཚུ་བཟོ་བའི་ཚེ་དངུལ་ཀྲམ་འབུམ་གཉིས་ལྷགཔ་ཅིག་ལེན་ཡོད་པའི་ཉེས་འཛུགས་བཀལཝ་ཨིན་མས། ཏེ་རྒྱབ་མི་ཚོགས་སྡེ་གིས་ཞིབ་དཔྱད་འབད་བའི་སྐབས་ལུ་སེམས་ཅན་ཚེ་ཐར་ཚོགས་པའི་འགོ་འདྲེན་པ་གིས་དཀར་རྩེ་ཁྲིམས་དོན་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་འདི་བཀྲ་ཤིས་སྟོབས་རྒྱས་ཨིནམ་སྦེ་རྩིས་མི་འདི་མེན་པས་ཟེར་ཨིན་མས། ད་རུང་ཚོགས་སྡེ་འདི་གིས་དངུལ་གྱི་འབྱོར་རྟ་ཚུ་གཞན་མི་ཁྲིམས་དོན་ཡིག་ཚང་ཅིག་གིས་ལག་ལེན་འཐབ་སྟེ་ཡོདཔ་ཨིནམ་ད་ཁྲིམས་དོན་ཡིག་ཚང་འདི་གི་ཇོ་བདག་འདི་ཕྱིའི་རྒྱལ་ཁབ་ནང་ལུ་སོང་སྟེ་ཡོད་མི་ཅིག་ཨིནམ་སྦེ་བདའ་ཟུན་ནུག། དེ་མ་ཚད་ཁོང་མི་ངོམ་གཉིས་ཀྱིས་དངུལ་སྤྲོད་ཡོད་པའི་འབྱོར་རྟ་24དེ་ཅིག་ཡོདཔ་ཨིན་མས། དེ་རྒྱབ་མི་ཚོགས་སྡེ་དང་འཁྲིལ་བ་ཅིན་བཀྲ་ཤིས་སྟོབས་རྒྱས་ཀྱིས་གཞན་མི་ཁྲིམས་དོན་ཡིག་ཚང་གི་འབྱོར་རྟ་ལག་ལེན་འཐབ་མི་འདི་གཡོ་སྒྱུའི་ལཱ་ངན་ཅིག་ཨིན་ཟེར་བཤད་ཅི། དེ་འབདཝ་ལས་བཀྲ་ཤིས་སྟོབས་རྒྱས་ཀྱིས་འབད་མི་ཚུ་ད་རུང་ཞིབ་དཔྱད་འབད་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་ལུ་སྙན་ཞུ་འབད་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། མོང་སྒར་གྱི་ཁྲིམས་སྲུང་འགག་པ་གིས་བཟོ་སྐྲུན་གྱི་ས་གོ་ནང་ལས་ཅ་ཆས་ཚུ་ཨརཝ་བརྐུ་ཡོད་པའི་དོགས་པ་ལས་བརྟེན་ཕོ་སྐྱེས་གཉིས་བཟུང་ནུག། ཏེ་སྐྱེས་ལོ་18དང་19ལང་མི་དོགས་པ་ཅན་གཉིས་ཀྱིས་ཧེ་མ་ཁོང་ར་གཉིས་ལཱ་འབད་སའི་གི་ས་གོ་ཅིག་ཨིན་མི་ཤིང་བྲག་ཁ་གི་ས་གོ་ནང་ལས་དངུལ་ཀྲམ་སྟོང་ཕྲག་80གནས་པའི་ཅ་ཚུ་ཨརཝ་བརྐུ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་དོགས་པ་ཅན་གཉིས་དེ་གཟའ་ལྷགཔ་གི་ཚེ་བཟུང་ཡོདཔ་ད་རྩོད་གཞི་དེ་ད་རེས་རྫོང་ཁ་ཁྲིམས་ཀྱི་འདུན་སར་བསྐྱལ་ནུག། རྒྱ་གར་གཞུང་གིས་འཕྲལ་ཁམས་ཅིག་ཁར་འབྲུག་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་གྲོགས་རམ་སྦེ་བྱིན་ནུག། ཏེ་དེ་ཡང་དངུལ་ཀྲམ་ས་ཡ་800དེ་པ་ས་ཁ་ལུ་རྡོ་ཕབ་ལེན་འབད་སའི་ས་གོ་རྐྱབ་ནི་དང་ངང་ལམ་དང་དགེ་ལེགས་ཕུག་ལུ་རྡོ་ཕབ་ལེན་འབད་སའི་ས་གོ་རྐྱབ་ནི་གི་ལྟ་ཞིབ་ཀྱི་ལཱ་འབད་ནི་དེ་ལས་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་ལག་ལེན་འཐབ་ནི་གི་དོན་ལུ་ཨིན་མས། དེ་ལས་མ་དངུལ་ལྷག་ལུས་ས་ཡ་425དེ་དངུལ་རྩིས་ལྷན་ཁག་ལུ་གཞན་མི་ལས་རིམ་ཚུ་གི་དོན་ལས་རྒྱབ་སྐྱོར་སྦེ་བྱིན་ནུག། རྒྱལ་ཁབ་ཀྱི་གཡུས་སྒོ་ཁག་ལས་ཕར་སོ་ནམ་ས་གཞི་ཁར་ལཱ་འབད་མི་ཚུ་ལུ་སྟབས་མ་བདེཝ་འདི་ར་ལས་མི་ཐོབ་མ་ཚུགས་མི་དེ་ཨིན་མས། ཏེ་རྩི་རང་ལུ་དཀའ་ངལ་འདི་སེལ་ནི་གི་དོན་ལས་རྫོང་ཁ་བདག་སྐྱོང་གིས་སོ་ནམ་གྱི་ལཱ་འབད་མི་ཚུ་ལུ་ལགཔ་ལེ་ཤ་འཚོལ་མ་དགོ་པར་ཏེ་འཕྲུལ་ཆས་བཀྲམ་དོ་ཡོདཔ་ཨིན་མས། དེ་ཡང་གཟའ་ལྷགཔ་གི་ཚེ་རྫོང་ཁ་གིས་ས་གཞི་སྙོམས་ཏོག་ཏོ་བཟོ་ནི་གི་འཕྲུལ་ཆས་དགུ་དང་འཕྲུལ་ལཱ་ཆུང་ཀུ་བཞི་རྒེད་འོག་བདུན་གྱི་མི་སེར་ཚུ་ལུ་བགོ་བཀྲམ་འབད་ནུག། ཏེ་ཇ་པཱན་ལས་བཏོན་མི་གི་འཕྲུལ་ཆས་ཚུ་ཡང་སོ་ནམ་འཕྲུལ་ཆས་ལས་འཛིན་ནང་ལས་ཉོ་ཉོཝ་ཨིན་མས། ཨ་རྟག་ལཱ་ཉིནམ་གཅིག་འགོར་མི་དེ་ད་རིས་ས་སྙོམས་ཏོག་ཏོ་སྦེ་བཟོ་མི་འཕྲུལ་ཆས་དེ་གིས་དུས་ཡུན་ཆུ་ཚོད་1ནང་ས་བརྐོ་སྟེ་སྙོམས་ཏོག་ཏོ་བཟོ་ཚུགསཔ་ཨིན་མས། ཏེ་རྩི་རང་ལུ་དངུལ་ཀྲམ་འབུམ་གསུམ་ལྷགཔ་ཅིག་གནས་པའི་དེ་བཟུམ་གྱི་འཕྲུལ་ཆས་ལག་ལེན་འཐབ་མི་དེ་རྫོང་ཁ་དང་པ་ཨིན་མས། ལཱ་འབད་དོ་ལུ་གནམ་མེད་ས་མེད་དཀའ་སྡུག་ཅན་སྦེ་འབད་ས་མཐོང་ནི་དེ་གིས་ང་བཅས་སོ་ནམ་གྱི་ལཱ་འབད་དོ་ལུ་ལཱ་ཨ་ནི་རྒྱབ་སྦོམ་ཤོས་དེ་ར་དཀའཝ་ཆེ་ཤོས་དེ་ར་ཏེ་ཨ་ནི་པ་ལང་བཟོ་ནི་དེ་མས་པ་ལགས། འབད་མི་མཁན་དེ། ཏེ་ཨ་ནི་འབད་ནི་དེ་གིས་ཨ་ནི་གི་ཏེ་གདོང་ལེན་དེ་སེལ་ཚུགསཔ་འབད་བ་ཅིན་ཟེར་མནོ་སྦེ་ང་བཅས་ཨ་ནི་འཕྲུལ་ཆས་དེ་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། ཏེ་རྫོང་ཁག་སོ་ནམ་ལས་ཚན་གྱི་འཕྲུལ་ཆས་ཚུ་ཡང་གནམ་དགུན་ལུ་ཨེ་མ་དང་གཞན་ཡང་ཚོད་བསྲེ་མང་སུ་སྦེ་བཏོན་མི་རྒེད་འོག་ཚུ་ནང་ལུ་བྱིན་ནུག། དེ་གིས་སྦེ་གཡུས་ཁར་སོ་ནམ་གྱི་ལཱ་འབད་མི་ཚུ་གིས་ཡང་ད་ལས་ཕར་ལཱ་རྒྱ་སྦོམ་སྦེ་འབད་ཚུགས་པའི་རེ་བ་ཡོདཔ་ཨིན་མས། མེ་ཤིན་གྱིས་སྦེ་ལཱ་འབདཝ་ད་ཏེ་མགྱོགས་པ་མགྱོགས་པ་འབདཝ་ད་ཏེ་ང་བཅས་ཀྱི་ཐོན་སྐྱེད་འདི་ཡང་མངམ་ཐོབ་ནི་ཡོད། ལེ་བར་ཤོར་ཊེཇ་གིས་སྦེ་ཡང་རིག་རུ་འབད་དོ་ལགས། ཨ་ནི་མེ་ཤིན་གྱིས་སྦེ། ད་རེས་ང་གིས་ཚོད་བསྲེ་གི་ལཱ་ཚུ་ས་ཆ་ཌེ་སི་མཱལ་80ལྷགཔ་ཅིག་ལས་བརྒལ་འབད་མི་ཚུགས་པས། ཨིན་རུང་གཞུང་གིས་འཕྲུལ་ཆས་ཀྱི་རྒྱབ་སྐྱོར་ཚུ་གནང་མི་དང་འབྲེལ་ང་གིས་ཚོད་བསྲེ་གི་ཐོན་སྐྱེད་འདི་ཡར་སེང་འབད་ཚུགས་ནི་མས། ཏེ་རྒེད་འོག་ནང་ལས་ཕར་འཕྲུལ་ཆས་ཚུ་ངོས་འཛིན་འབད་དེ་ཡོད་མི་སོ་ནམ་གྱི་ལཱ་འབད་མི་དང་སྡེ་ཚན་ཚུ་གིས་གཡོག་བཀོལ་ཏེ་སྦེ་བདག་འཛིན་འཐབ་དགོཔ་ཨིན་མས། ད་རུང་འཕྲུལ་ཆས་ཚུ་རྫོང་ཁག་སོ་ནམ་ལས་ཚན་གྱི་བྱ་སྒོའི་ལམ་ལུགས་དང་ཁྲིམས་ལུགས་བཟོ་ཡོད་མི་ཚུ་དང་འཁྲིལ་ཏེ་གཡོག་བཀོལ་དགོཔ་སྦེ་བཤད་ཅི། དེ་ཡང་འཕྲུལ་ཆས་འདི་ལག་ལེན་འཐབ་པའི་སྐབས་དུས་ཡུན་ཆུ་ཚོད་རེ་ནང་དངུལ་ཀྲམ་300སྤྲོད་དགོཔ་ཡོད་ས་ལས་200འདི་འཕྲུལ་ཆས་བཏང་མི་དང་100འདི་འཕྲུལ་ཆས་ཉམས་བཅོས་འབད་ནི་གི་དོན་ལུ་བཞག་དགོཔ་སྦེ་ཨིན་མས། ཏེ་རྫོང་ཁག་སོ་ནམ་ལས་ཚན་གྱིས་ད་རེས་ལེན་མི་འཕྲུལ་ཆས་ཚུ་གིས་མི་སེར་ཚུ་ལུ་ཕན་པ་ག་དེ་སྦེ་འདུག་ག་བལྟ་ཞིནམ་ལས་ད་རུང་ར་འཕྲུལ་ཆས་ཐེབས་ལེན་ནི་གི་འཆར་གཞི་འདུག། མི་སེར་ལུ་ཞབས་ཏོག་ཕུལ་ནི་ན་མ་ཕུལ་ན་ག་ར་ད་ད་རེས་ཁྱེད་ནཱ་སོ་ནམ་གྱི་ལཱ་ལག་ལེན་འཐབ་མི་གི་ཏེ་ད་ཁྱེད་ར་མི་སེར་འདི་ཚུ་ལུ་རག་ལས་ཞུ་ནི་སྦེ་ཨིན་ལགས། ཁྱེད་ཁ་ཐུག་ལས་སྤྲོ་བ་བསྐྱེད་དེ་ལས་འཕྲུལ་ཆས་འདི་ཚུ་ལག་ལེན་འཐབ་སོ་ནམ་གྱི་ཐོན་སྐྱེད་འདི་ཚུ་གནམ་མེད་ས་མེད་ཡར་རྒྱས་འགྱོ་བ་ཅིན་ཏེ་ང་བཅས་གཞུང་གི་ཁ་ཐུག་ལས་ཏེ་ང་བཅས་གཞུང་ལུ་ཞུ་སྟེ་སྦེ་ཨིན་དེ་ར་འབད་དེ་འབད་རུང་འཕྲུལ་ཆས་འདི་ཚུ་ཧེང་སྐལ་ལེ་ཤ་བཙུགས་ཏེ་རུང་ང་བཅས་རྒེད་འོག་12ག་ར་ནང་ལུ་ཁྱབ་ཚུགསཔ་སྦེ། ཏེ་རྩི་རང་ལུ་བཟའ་སྤྱོད་འབད་བཏུབ་པའི་ས་ཆ་ཨེ་ཀར་སྟོང་ཕྲག་21ལྷགཔ་ཅིག་ཡོདཔ་ད་རྫོང་ཁག་འདི་ནང་ལས་ལོ་རེ་ནང་ཚོད་བསྲེ་གི་རིགས་སྣུམ་འཁོར་ཊག་400དེ་ཅིག་གི་དོ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། ད་གཟའ་དྲུག་པ་ཆུ་ཚོད་ཕྱེད་དང་བདུན་དེ་ཅིག་ཁར་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་ཆོས་འཁོར་གླིང་ལུ་གླངམོ་ཆེ་གིས་སྐྱེས་ལོ་37ལང་མི་ཕོ་སྐྱེས་ཅིག་བསད་དཔ་ཨིན་མས། ཨིན་རུང་གླངམོ་ཆེ་གིས་གནོདཔ་བཀལ་བའི་སྐབས་ཚེ་འདས་དེ་དང་ཆ་ཡོད་མི་གཞན་མི་ཆ་རོགས་གསུམ་དེ་བྱོག་ཐལ་ནུག། ཏེ་རྐྱེན་ངན་དེ་བྱུང་བའི་སྐབས་ཁོང་ཆ་ཁྱབ་ཆ་རོགས་ཅིག་གི་ཞིང་ཁར་ཀླུ་མཆོདཔ་བཅུག་པའི་སྒང་ཨིན་མས། ཏེ་དགེ་ལེགས་ཕུག་ལུ་གླངམོ་ཆེ་གིས་མི་ལུ་གནོདཔ་བཀལ་མི་དེ་ད་རེས་ཐེངས་གཉིས་པ་ཨིནམ་ད་ཧེ་མའི་ཟླཝ་ནང་ལུ་ཡང་ཕོ་སྐྱེས་ཅིག་དྲོ་པ་ལུས་སྦྱོང་འབད་བར་བཅུག་པའི་སྐབས་ལུ་གླངམོ་ཆེ་གིས་གནོདཔ་བཏོན་ཏེ་ཡོདཔ་ཨིན། འཛམ་གླིང་སྤྱི་ཚོགས་ཀྱིས་ཡུཀ་རེན་གྱི་ཤར་ལྷོ་ཁ་ཐུག་ཡོད་པའི་གི་རྡུལ་ཕྲན་འཕྲུལ་ཁང་གི་ས་གོ་ནང་ལུ་དམག་འཁྲུག་དང་འབྲེལ་བའི་གི་སྟབས་མ་བདེཝ་དེ་དེ་འཕྲོ་ལས་ར་མཇུག་བསྡུ་དགོཔ་སྦེ་སླབ་སྟེ་འདུག། ཏེ་དེ་ཡང་ས་གོ་དེ་ནང་ལུ་གོ་མཚོན་བཏང་མི་དེ་ར་ཤི་ཡ་གིས་ཡུཀ་རེན་ལུ་ཉེས་འཛུགས་བཀལ་དོ་ཡོདཔ་ཨིན་རུང་ཏེ་ཡུཀ་རེན་གྱིས་འབད་བ་ཅིན་ར་ཤི་ཡ་ལུ་ཁ་ཉེས་བཀལ་བའི་གི་ཤུལ་ལུ་ཨིན་མས། ཏེ་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་འདི་ཡུ་རོབ་ཀྱི་རྡུལ་ཕྲན་འཕྲུལ་ཁང་སྦོམ་ཤོས་ཅིག་ཨིན་མས། རྡུལ་ཕྲན་འཕྲུལ་ཁང་གིས་བཀོད་མི་ནང་གཟའ་པ་སངས་ཀྱི་ཚེ་གོ་མཚོན་ཚར་ལྔ་བཏང་སྟེ་ཡོདཔ་ཨིན་མས། ཏེ་ར་ཤི་ཡ་གི་འགོ་དཔོན་ཚུ་གིས་སླབ་མི་ནང་ཡུ་ཀེ་རེན་གྱི་འཕྲུལ་ཁང་འདི་གི་ས་གོ་ནང་གོ་མཚོན་ཚར་གཉིས་བཏང་སྟེ་ཡོདཔ་ལས་ལས་བྱེདཔ་ཚུ་ལུ་སྟབས་མ་བདེཝ་ཐོན་ཡི་ཟེར་བཤད་ཅི། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་བཤད་མི་ནང་འཕྲུལ་ཁང་འདི་ནང་སྟབས་མ་བདེཝ་ཐོན་མི་འདི་གིས་ལུང་ཕྱོགས་ཀྱིས་མ་དོ་བར་འཛམ་གླིང་ནང་ར་སྟབས་མ་བདེཝ་སྦོམ་ཐོན་འོང་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་རྡུལ་ཕྲན་གཙོ་འཛིན་གྱིས་ཛ་པོ་རི་ཞི་ཡ་གི་ས་གོ་ནང་དམག་དང་འབྲེལ་བའི་སྟབས་མ་བདེཝ་འདི་ཚ་གྱང་ལང་སི་སི་ཅིག་འབདཝ་ལས་རྒྱལ་ཁབ་གཉིས་ཆ་ར་གིས་ས་གོ་འདི་ནང་རྡུལ་ཕྲན་གྱི་ཁྱད་ཆོས་ཚུ་འགྱོ་ཆོག་པའི་གནང་བ་བྱིན་དགོ་པའི་ཁར་ཉེན་སྲུང་དང་སྲུང་སྐྱོབ་ཚུ་ཡང་བརྟག་ཞིབ་འབད་དགོ་པའི་སླབ་སྟེ་འདུག། དེ་ཡང་ཁོ་གིས་སླབ་མི་ནང་ར་ཤི་ཡ་དང་ཡུ་ཀེ་རེན་གྱི་ཁ་ཐུག་ལས་བློ་སླབ་མི་ཚུ་ཉན་པའི་སྐབས་གཅིག་གིས་གཅིག་ལུ་རྒྱབ་འགལ་འགྱོ་དོ་ཡོདཔ་ལས་ས་གོ་འདི་ནང་ཁྱད་ཆོས་ཚུ་མ་འགྱོ་ཚུན་ཚོད་དོན་གཅོད་འབད་མི་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། འབྲུག་གི་རྒྱ་མིའི་ཚོགས་སྡེ་གིས་ཁ་ཙ་དགེ་ལེགས་ཕུག་ལུ་སྒེར་གྱི་ཁྲིམས་དོན་ལས་སྡེ་ཅིག་གིས་གཡོ་སྒྱུའི་ལཱ་ངན་འབད་མི་ལུ་བརྟེན་ཆོག་ཐམ་ཆ་མེད་བཏང་སྟེ་འདུག། ད་ས་དྲུག་པ་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་ཆོས་འཁོར་གླིང་ལུ་གླངམོ་ཆེ་གིས་ཕོ་སྐྱེས་ཅིག་བསད་དཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་དང་ཏེ་ཡང་ན་རིན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་གཞེས་ཚུ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་ཚེས་16་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐ་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་17་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་རླུང་རྟ་འཕྱར་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རིས་ཀྱི་ལས་རིམ་ནང་ལུ་སོ་ནམ་རིག་འཕེལ་གྱི་ལས་རིམ་འདི་ཕུལ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སློབ་དཔོན་ཚང་མ་བཞི་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ngarsa.gov.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་རྫོང་ཁག་མི་སྟོབས་སྡེ་ཚན་དང་གཅིག་ཁར་ལུ་ཀླད་ཀོར་2688་25ཀྱི་ཐོག་ལས་འབྲེལ་བ་འཐབ་ནི་དང་དེ་ལས་རྫོང་ཁག་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། པ་ རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤད་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་ལས་སྐྱེས་ལོ་22ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་རྟ་མགྲིན་བཟང་མོ་དེ་དུས་ཅི་སྤྱི་ཟླ་7པ་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17295083དང་1763558ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་མས། ཇ་ལང་ཏ་ཡོད་འབྲུག་སྦྲུལ་རྟ་ལོ་ཏི་ཇ་ཁྱི་ཨ་ཅོ་ཕ་ཅིག། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་རུ་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་ཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་ལང་མི་འཁོར་ལམ་བཙོན་ནང་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000་དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10:30གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོ་རྗེ་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་7780083དང་77380077དང་77388777གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་བསིལ་རས་ལག་ལེན་འཐབ་སྟེ་ཉལ་དགོ། ཁེངས་བྱ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསི་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སློབ་དཔོན་ཚང་མ་བཞི་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gasa.gov.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་རྫོང་ཁག་མི་སྟོབས་སྡེ་ཚན་དང་གཅིག་ཁར་ལུ་ཀླད་ཀོར་2688་025་གི་ཐོག་ལས་འབྲེལ་བ་འཐབ་ནི་དང་དེ་ལས་རྫོང་ཁག་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་15་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8་པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8་པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་ལས་སྐྱེས་ལོ་22་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་རྟ་མགྲིན་བཟང་མོ་དེ་དུས་ཅི་སྤྱི་ཟླ་7་པ་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21་ལས་58་ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17295083་དང་176355800་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་23་དྲོ་པ་ཆུ་ཚོད་10་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322600་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཇོ་ལང་ཏ། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་ཀྱི་སོ་ནམ་རིག་འཕེལ་གྱི་ལས་རིམ་ཅིག་ཏེ་ཕུལ་ནི་འབད་དོ་ཞུ་གེ་ལགས། ཏེ་གཟའ་སྤེནམ་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ཀྱི་ཏེ་སོ་ནམ་ལྷན་ཁག་དང་འབྲུག་རྒྱང་བསྒྲགས་ལས་འཛིན་མཉམ་འབྲེལ་གྱི་ཐོག་ལས་འབད་ཞིནམ་ལས་སོ་ནམ་རིག་འཕེལ་གྱི་ལས་རིམ་ཟེར་མི་ཅིག་ཏེ་ད་ལཱ་འགོ་སྒྲིག་ཞིནམ་ལས་ཏེ་ད་ཕུལ་ནི་འགོ་བཙུགས་ཏེ་སྦེ་ཏེ་ད་རེས་དེ་བཟུམ་སྦེ་ར་ཕུལ་ནི་འབད་དོ། ད་ཨ་ནི་འབདཝ་ད་ལུ་མ་པ་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་སྐྱེད་དང་ཏེ་སོ་ནམ་དང་འབྲེལ་བའི་གི་རིག་པ་དང་ཡོན་ཏན་འདི་ཚུ་ཏེ་ང་བཅས་ར་ཏེ་ད་ལས་རིམ་གཟིགས་མི་དང་སོ་ནམ་གྱི་ལག་ཆ་འཐབ་མི་འདི་ཚུ་གིས་ཏེ་ལེགས་ཤོམ་སྦེ་མཁྱེན་ཆི་འགྱོ་བཞིན་པ་ཅིན་དེ་ལས་བརྟེན་ཏེ་སྦེ་དེའི་ཁེ་ཕན་ལས་བརྟེན་ཞིནམ་ལས་ཏེ་ད་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ཕྱིར་ཚོང་འཐབ་ནི་འབད་རུང་འདྲ་བདག་འཛིན་འབད་ནི་འབད་རུང་འདྲ་འཛིན་སྐྱོང་འཐབ་ནི་འབད་རུང་འདྲ་ག་ཅི་ནང་ལུ་ཁེ་ཕན་བྱུང་ཚུགས་མས་བྱུང་ཚུགས་མས་མནོ་ཞིནམ་ལས་ཏེ་དེ་བཟུམ་གྱི་ལས་རིམ་ཅིག་སོ་ནམ་ལྷན་ཁག་གིས་བརྩམས། ཏེ་ང་བཅས་རྒྱང་བསྒྲགས་ལས་འཛིན་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལུ་སྦེ་ཏེ་ཕུལ་མི་འདི་ཏེ་ད་རེས་འདི་སོ་ནམ་རིག་འཕེལ་གྱི་ལས་རིམ་འདི་ར་ཨིན། ཏེ་ད་རེས་ནཱ་བཟུམ་ཅིག་འབད་བ་ཅིན་ང་བཅས་ར་གི་ཏེ་ད་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ཏེ་ལཱ་དང་འགན་ཁུར་དེ་ལས་དེ་བཟུམ་འབད་ཞིནམ་ལས་ཏེ་ད་རེས་ཀྱི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་ད་ཨེ་པཱལ་ཏེ་ད་བཏོག་ནི་དང་དེ་ལས་ཕྱིར་ཚོང་འཐབ་ནི་དེ་ལས་འཛིན་སྐྱོང་འཐབ་ནི་གི་ཏེ་དུས་ཚོད་ཨིན་མས་ལགས། ཏེ་ཨ་ནི་འབདཝ་ལས་བརྟེན་ཞིནམ་ལས་ཏེ་ད་ཨེ་པཱལ་བཏོག་ནི་དེ་ལས་འཛིན་སྐྱོང་འཐབ་ནི་དེ་གི་ཏེ་ད་རིག་པ་དང་དེ་ཚུ་སྐོར་ལས་ཅིག་ཏེ་ད་ནཱ་མར་ལུ་གསལ་ཏེ་སྦེ་ཕུལ་ནི་ཅིག་དང་ཏེ་གཙོ་བོ་འདི་ར་ ཏེ་དེ་ཚུ་བདག་འཛིན་འཐབ་ནི་གི་དོན་ལུ་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་པོསཊ་ཧར་ཝེསཊ་ཟེར་དེ་སྦེ་སླབ་ཨིན་མས་ཨིང་སྐད་ནང་ལུ། ད་ཨ་ནི་སྐོར་ལས་ཅིག་ང་བཅས་ཀྱིས་ངོ་སྤྲོད་བཟུམ་ཅིག་སྦེ་ནཱ་མར་ལུ་ཕུལ་ནི་འབད་དོ་ཞུ་གེ། ད་དེ་གི་དོན་ལུ་ག་བྱོན་ཏེ་གོ་ཞུ་དོ་ཞུ་བ་ཅིན་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་གི་ནང་ལས་ཏེ་ལས་རིམ་མདོ་ཆེན་དེ་བཞིན་རྩིས་འཁོར་ར་ནཱ་ལུ་བྱོན་ཏེ་སྦེ་ཡོད། ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་མར་ད་ཅི་གོང་ལས་ངོ་སྤྲོད་ནང་ཞུ་དོ་བཟུམ་སྦེ་ང་བཅས་ར་གི་པོསཊ་ཧར་ཝེསཊ་ཟེར་ང་བཅས་ར་གི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་སྐོར་ལས་མ་པ་ཧེ་མ་ཡང་ཏེ་ང་བཅས་ཀྱིས་ལས་རིམ་ཚར་གཅིག་འགོ་འདྲེན་འཐབ་སྟེ་སྦེ་ཕུལ་ཡི། དེ་འབདཝ་ད་ལུ་ད་དུས་ཚོད་རིངམོ་སྦེ་ཡར་སོངམ་ལས་བརྟེན་ཏེ་སྦེ་ལ་ལུ་གི་ཐུགས་ལས་ཡོད་སོང་། ཨ་ནི་འབདཝ་ད་ལུ་དེ་ག་ཏེ་ག་ཏེ་ར་ཡོདཔ་ཨིན་ན་ཅིག་དང་དེ་ལས་དེ་གི་འགན་ཁུར་ཅིག་ག་ཅི་ཨིན་ན་ཅིག་ངོ་སྤྲོད་བཟུམ་སྦེ་ད་མར་དེ་གུ་ལུ་འགོ་བཙུགས་གེ་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་འབྲུག་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ད་རིས་ནཱ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ནི་གི་གོ་སྐབས་ཐོབ་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་འདི་ཏེ་ད་ལྟོ་སྤ་རོ་ལུ་ཏེ་སོ་ནམ་ཧེ་མ་འབད་བ་ཅིན་ཏེ་གཞི་བཙུགས་པའི་སྒང་ལུ་1997ལོ་ལུ་ང་བཅས་སོ་ནམ་ལྷན་ཁག་དང་སོ་ནམ་ལྷན་ཁག་གི་འོག་ལུ་ཏེ་སོ་ནམ་ལས་ཁུངས་སྦེ་གཞི་བཙུགས་ཏེ་ཡོད་ལགས། ཏེ་དེ་ལས་ཚུར་བཏབ་སྟེ་ད་ལྟོ་ང་བཅས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཏེ་ལས་ཁུངས་ཀྱི་འོག་ལུ་སྦེ་ད་ལྟོ་གཞི་བཙུགས་ཏེ་ཨ་ནི་སྦེ་ཡོད་ལགས། ཏེ་ད་ལྟོ་ང་བཅས་ཀྱི་ལས་ཁུངས་ཀྱི་ལྟེ་བ་འདི་འབད་བ་ཅིན་ཏེ་ཕར་སྤ་རོ་ལུ་ཨིན། ཏེ་ཡན་ལག་གི་ཡིག་ཚང་བཞི་ཡོད་ཟེར་ཞུ་ནི་སྦེ་ལགས། ཏེ་ཡན་ལག་གི་ཡིག་ཚང་ནི་དང་པ་ར་དར་དཀར་དཔལ་ལ་ལུ་ཏེ་ཡན་ལག་ཡིག་ཚང་གཅིག། དེ་ལས་བུམ་རི་གཞལམ་སྒང་ལུ་གཅིག། དེ་ལས་ཕར་གླིང་མེ་ཐང་ལུ་མོང་སྒར་ལུ་གཅིག་ཡོད། དེ་ནང་ལས་ཤུ་མར་པདྨ་དགའ་ཚལ་ལུ་གཅིག་ཡོད་ཟེར་ཞུ་ནི་སྦེ་ལགས། ད་ལཱ་གི་འགན་ཁུར་དང་ཏེ་ང་བཅས་ཀྱི་ལཱ་འགན་དང་ལས་སྣ་ཚུ་ནང་ལུ་དུམ་གྲ་ཅིག་ཞུ་བ་ཅིན་ད་དང་པ་ར་ང་བཅས་ཀྱི་ལས་རིམ་ཏེ་ལས་རིམ་གཙོ་བོ་གསུམ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ལགས། དང་པ་འདི་འབད་བ་ཅིན་ང་བཅས་སོ་ནམ་གྱི་ཐོན་སྐྱེད་ཏེ་ལག་ལེན་འཐབ་ཐངས་འཛིན་སྐྱོང་འབད་ཐངས་ཏེ་ད་བཏོག་ཐངས་དེ་ལས་སྒམ་རྐྱབ་ཐངས་དེ་ལས་སྐྱེལ་འདྲེན་འབད་ཐངས་ཏེ་ཨ་ནི་ཚུ་ག་ར་འདི་ནང་ཚུདཔ་ཨིན་ལགས། ཏེ་ཨ་ནི་མ་པ་ང་བཅས་ཀྱི་ད་རུང་ཨིང་སྐད་ནང་འབད་བ་ཅིན་ཏེ་རང་བཞིན་གྱི་རིག་པ་འདི་ཏེ་པི་ལཱནཊ་ཕི་སི་ལོ་ཇི་ཟེར་ཕུ་རུཊ་ཕི་སི་ལོ་ཇི་ཟེར་ཏེ་ག་ར་རང་བཞིན་གྱི་རིག་པ་སྦེ་གཞི་བཙུགས་ཏེ་ཨིན་མས་ལགས། ཏེ་གཉིས་པ་གསུམ་དོ་ལུ་ད་བཟའ་ཆས་བཟོ་སྦྱོར་གྱི་ཏེ་ལས་རིམ་ཅིག་ཡོད་ཟེར་ཞུ་ནི་སྦེ་ལགས། ད་ཨ་ནཱ་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་ནཱ་ཕྱི་ཁ་ལས་ལ་ལུ་ཅིག་གིས་ནང་འདྲེན་འབད་དེ་ཡོད། ལ་ལུ་ཅིག་ང་བཅས་ར་གི་ནཱ་ཏེ་ཚོང་ལཱ་གསརཔ་འགོ་བཙུགས་མི་ཏེ་ག་ར་གིས་ཏེ་བཟའ་ཆས་ཀྱི་བཟོ་སྦྱོར་ད་དཔེ་འབད་བ་ཅིན་ཏེ་ཇེམ་ཇེ་ལི་བིས་ཀིཊསི་ལོ་ཀུ་ཀིསི་ལོ་ཟེར་ལེ་ཤ་ད་མ་པ་ག་ར་ཁ་ཟས་ཀྱི་རིགས་ཏེ་བཟའ་ཆས་ཀྱི་རིགས་སྦེ་བཟོ་སྟེ་ཨིན་མས་ལགས། ཏེ་ཨ་ནཱ་ཡང་ང་བཅས་ཀྱིས་ཏེ་ཞིབ་འཚོལ་འབད་ནི། དེ་ལས་ཞིབ་འཚོལ་འབད་ཏེ་ཞིབ་འཚོལ་གྱི་འབྲས་བུ་ཐོནམ་ད་ལུ་ཏེ་ཨ་ནི་ག་ར་མི་སེར་ལུ་བཀྲམ་སྤེལ་འབད་སྦྱོང་བརྡར་བྱིན། ཏེ་ཨ་ནི་བཟུམ་གྱི་ལཱ་ཡོད་ལགས། གཉིས་པ་འདི་ལས་རིམ་གཉིས་པ་འདི་ལགས། ཏེ་ལས་རིམ་གསུམ་པ་གུ་ལྷོདཔ་ད་ལུ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ད་ང་བཅས་ཀྱིས་ལག་ལེན་འཐབ་དེ་ལས་བཟའ་ཆས་བཟོ་བའི་གི་ནམ་དུས་ནང་ལུ་ཏེ་འཕྲུལ་ཆས་ཏེ་འཕྲུལ་རིག་རིག་པ་ལེ་ཤ་ལག་ལེན་འཐབ་དགོཔ་འདུག་ལགས། ཏེ་ཨ་ནི་ཚུ་ག་ར་འཕྲུལ་རིག་གི་ཁ་ཐུག་ལས་སྦེ་ཏེ་ཨིན་ཇི་ནི་ཡ་རིང་པོ་རོ་གརམ་ཟེར་ཨིང་སྐད་ནང་འབད་བ་ཅིན་ཨ་ནི་སྦེ་ཞུཝ་ཨིན་མས། ཏེ་ཨ་ནི་གི་ཐོག་ལས་སྦེ་ཏེ་ང་བཅས་ཀྱིས་ད་འཛིན་སྐྱོང་འབད་ནི་ཨིན་རུང་བཟའ་ཆས་བཟོ་སྦྱོར་འབད་ནི་ཨིན་རུང་ཏེ་ཨ་ནི་ནང་ལུ་ག་ཅི་བཟུམ་ཅིག་འཕྲུལ་ཆས་ལག་ལེན་འཐབ་དགོ་ག། ཏེ་ལས་རིམ་ཨ་ནི་ལས་རིམ་གསུམ་པ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་ཐོག་ལས་སྦེ་ད་དང་པ་ཅིག་གིས་ང་བཅས་ཀྱིས་ཏེ་ཞིབ་འཚོལ་འབད། ཏེ་ཞིབ་འཚོལ་འབད་བའི་གི་འབྲས་བུ་འདི་ཏེ་ད་ལེགས་ཤོམ་ཅིག་ཡོད་འབད་བ་ཅིན་ཏེ་ལ་ལུ་ཅིག་རོགས་ཏེ་སྤྲོ་བ་ཅན་གྱི་མི་ཁོང་ར་གིས་ཐོནམ་མས་ལགས། ད་ཨ་ནི་བཟུམ་ཅིག་གིས་ཞིབ་འཚོལ་འབད་གནང་པ་ཅིན་ཏེ་ང་བཅས་ལུ་ཕན་ཐོགས་ནི་མས་ཟེར། ཏེ་ལ་ལུ་ཅིག་གིས་ད་ང་བཅས་ལུ་ཡོད་མི་གི་ཏེ་བཟའ་ཆས་ཀྱི་བཟོ་སྦྱོར་འབད་རུང་ཏེ་ད་ད་རེས་ནངས་པ་འཛིན་སྐྱོང་འཐབ་ནི་གི་ལམ་ལུགས་འབད་རུང་གནས་སྟངས་འབད་རུང་ཏེ་ག་ར་ཏེ་ལ་ལུ་ཅིག་ཀི་དེབ་སྦེ་བརྩམས། ཏེ་ལ་ལུ་ཅིག་ཏེ་ང་བཅས་ཀྱིས་བྲི་ཤོག་སྦེ་བཀང་ཞིནམ་ད་ལུ་ཏེ་ཡོད་མི་ཚུ་ཁོང་གིས་བལྟ། ཏེ་ཨ་ནཱ་ལུ་སྤྲོ་བ་ཐོན་མི་ཚུ་གིས་ཏེ་ཨ་ནི་སྦེ་ང་བཅས་ལུ་ཏེ་ཕར་ལུ་ད་ཨ་ནེམ་ཅིག་སྤྲོ་བ་ཡོད་ཆ་རོགས་ཅིག་འབད་གནང་ཟེར་ཨ་ནི་སྦེ་འོང་མི་ཡོད་ལགས། ལགས། ད་ཁག་བཞི་དེ་ཅིག་སོ་ནམ་ང་བཅས་ར་གི་ལོ་ཐོག་བསྡུ་གསོག་ལྟེ་བ་འདི་ཁག་བཞི་དེ་ཅིག་ཡོད་པའི་གི་ལོ་རྒྱུས་འབདཝ་ད་ལུ་ད་དེ་ཚུ་ག་ཅི་གུ་གཞི་བཞག་སྟེ་སྦེ་གཞི་བཙུགས་འབད་ག་ལགས། ད་ས་གི་ནང་གི་ཐོན་སྐྱེད་གུ་གཞི་བཞག་སྟེ་སྦེ་གཞི་བཙུགས་འབད་དེ་སྦེ་ཡོདཔ་ཨིན་ན་ཡང་ན་ག་ར་གཅིག་མཚུངས་སྦེ་ལགས། ད་དཔེར་ན་སྤ་རོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་པཱལ་དང་འབྲེལ་བའི་གི་ཐོན་སྐྱེད་མངམ་ཐོན་མི་གི་ས་གོ་ནང་འབདཝ་ལས་བརྟེན་ཏེ་སྦེ་གཙོ་བོ་ཅིག་དེ་ལུ་བརྟེན་ཞིནམ་ལས་དེ་གི་བསྡུ་གསོག་དང་དེ་གི་ད་ཐོན་སྐྱེད་དེ་ཚུ་ཏེ་བཟོ་སྦྱོར་འབད་ནི་གི་ནང་ལུ་བཟོ་ནི་གི་ནང་ལུ་ཐོན་སྐྱེད་བཏོན་ནི་གི་ནང་ལུ་ཏེ་གཙོ་བོ་བཏོན་ཏེ་སྦེ་ཞིནམ་ལས་དེ་ལས་དེ་བཟུམ་སྦེ་གཞལམ་སྒང་ལུ་ཡོད་ཟེར་གསུངས་ཏེ་སྨོ་ཤིག་ལགས། ས་གོ་གཞན་ཁར་འབད་དོ། དེ་ཚུ་ཆ་རྐྱེན་དེ་ག་མ་པ་ག་ར་ཅོག་ར་འཐདཔ་ར་ཨིན་ན་ལགས། ལགས། ད་མ་པ་ང་བཅས་ཀྱིས་ཧེ་མ་འབད་བ་ཅིན་ད་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་ཟེརཝ་ད་ལུ་ཏེ་ལོ་ཐོག་ ཐོན་སྐྱེད་སོ་ནམ་གྱི་ཐོན་སྐྱེད་ག་ཅི་ར་ཨིན་རུང་ག་ར་ཏེ་ལག་ལེན་འཐབ་ཐངས་བསྡུ་ཐངས་དེ་ལས་དུས་ཚོད་ག་དེམ་ཅིག་ཁར་བཏོག་དགོཔ་ཨིན་ན་ག་དེམ་ཅིག་ཁར་ལུ་བཞག་དགོཔ་ཨིན་ན་ད་བདག་འཛིན་འཐབ་སྟེ་བཞག་ནི་འབད་བ་ཅིན་ཏེ་བསིལ་མཛོད་ཁང་ནང་བཞག་པ་ཅིན་ག་དེ་སྦེ་བཞག་དགོཔ་ཨིན་ན་ཏེ་དེ་ཚུ་གི་མ་པ་འཛིན་སྐྱོང་མཐར་ཐུག་ག་ར་ཏེ་སྤྱིར་བཏང་གཅིག་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ཕར་དང་ཚུར་ཏེ་ད་རྒྱལ་ཁབ་ནང་ལུ་སྤེལ་ཏེ་བཙུགས་དགོ་མི་འདི་ད་ད་ག་དཔེ་ལ་བཟུམ་ཅིག་འབད་བ་ཅིན་ཏེ་ཚལ་ལུ་གི་ཐོན་སྐྱེད་གཙོ་བོ་འདི་ཚལ་ལུ་ལུ་གཙོ་བོ་འདི་མས་ལགས། ད་གླིང་མི་མཐོང་བ་བཟུམ་ཅིག་འབད་བ་ཅིན་ཏེ་གན་ཟ་གི་རྒྱུ་ལས་བརྟེན་ཏེ་གིས་མང་ཤོས་འབྲུ་སྣ་དགུ་ཡི་གི་རྒྱུ་ལས་བརྟེན་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ནཱ་སྤ་རོ་ལུ་ད་ལྟོ་ཞིབ་འཚོལ་འབད་མི་ད་ལྟོ་གི་ལཱ་གི་ལས་རིམ་དང་འཁྲིལ་ཏེ་སྦེ་ང་བཅས་ཀྱིས་ལཱ་འབད་མི་འདི་ད་ག་དེམ་ཅིག་སྦེ་ཡང་ད་ག་དཔེ་ལ་ཡང་གླིང་མི་ཐང་གི་མི་འོང་སྟེ་ང་བཅས་ལས་རྒྱབ་སྐྱོར་འཚོལ་བ་ཅིན་ཏེ་ང་བཅས་ཀྱིས་ཁྲོང་ཁྲོ་ཁོང་ལུ་ཏེ་ཨ་ནེམ་ཅིག་འབད་བཏུབ་ཨ་ནི་ཨ་ནི་སྦེ་འབདཝ་ཨིན་ཟེར་ང་བཅས་ཁོང་ལུ་བཤད་མི་ཚུགས་ལགས། ཏེ་ཨ་ནི་ད་ས་གནས་ནང་ར་འགྱོ་སྟེ་སྦེ་ཏེ་ཁོང་དང་གཅིག་ཁར་སྡོད་དེ་ཁོང་གི་ཐོན་སྐྱེད་ག་ཅི་བཟུམ་ཅིག་ཡོད་ག། ད་ཐོན་སྐྱེད་དང་འཁྲིལ་ཏེ་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་ཚུགས་ག། ཏེ་ཨ་ནི་གོ་བ་ལེགས་ཤོམ་སྦེ་ལེན་ཞིབ་འཚོལ་འབད་དེ་ཡར་ལྷག་སྟེ་ཁོང་ལུ་ཆ་རོགས་འབད་མི་ཚུགས་པས་ལགས། གཉིས་པ་གསུམ་ད་ལུ་ད་ལྟོ་ང་བཅས་ཀྱི་ཏེ་ད་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ཏེ་ཡན་ལག་ཡིག་ཚོགས་སྦེ་གཞི་སྒོ་ཕྱེ་དགོ་མི་འདི་ད་དཔེར་ན་པདྨ་དགའ་ཚལ་ལུ་ཏེ་ཐོན་སྐྱེད་ཀྱི་སྟབས་མ་བདེཝ་ཅིག་ཐོན་ཏེ་སྦེ་ཏེ་ང་བཅས་གྲོགས་རམ་ཅིག་སྤ་རོ་ལས་ལེན་དགོ་པ་ཅིན་ཏེ་སྤ་རོ་ལས་པདྨ་དགའ་ཚལ་ལྷོད་ལྷོད་ལུ་ཉིན་ལམ་གཉིས་ཉིན་ལམ་གསུམ་གྱི་ལམ་འགྱོ་དགོ་ལགས། ཏེ་ཕར་འགྱོ་བའི་གི་མཐའ་མ་ལུ་ད་ལཱ་ནི་ཏེ་ལེགས་ཤོམ་སྦེ་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་འབད་སའི་གི་ས་གོ་ཅིག་ཡོད་པ་ཅིན་ཏེ་སྟབས་མ་བདེཝ་མིན་འདུག་ལགས། ད་ཨ་ནི་མེད་པར་སྦེ་ཏེ་ཕར་ནང་ལུ་ལྷོདཔ་ད་ལུ་ཏེ་ད་ཁོང་ལུ་ཏེ་བཤད་དེ་སྦེ་ཏེ་ཁ་སྐད་ཀྱིས་སྦེ་བཤད་དེ་སྦེ་དུམ་གྲ་ཅིག་སླབ་ནི་གི་གཏམ་བཟུམ་ཅིག་ཡང་ཅིན་འབད་བ་ཅིན་ཉིནམ་ཕྱེད་ཀྱི་ལཱ་སྦེ་རྫོགས་པའི་གི་ལཱ་ཅིག་འབད་བ་ཅིན་ཏེ་ང་བཅས་སྤ་རོ་ལས་རྒྱུག་སྟེ་ཕར་པདྨ་དགའ་ཚལ་ལྷོད་ལྷོད་ཀྱི་ནི་ཏེ་དུམ་ཅིག་གི་ཟད་འགྲོ་ཅིག་ཡོད་ལགས། གཉིས་པ་གསུམ་ད་ལུ་ཏེ་མི་ལུ་ཕར་དང་ཚུར་འགྲོ་འགྲུལ་འབད་བའི་གི་ཉེན་ཁ་འདུག་ལགས། ཏེ་གསུམ་པ་གསུམ་ད་ལུ་ཏེ་ཕར་ལྷོདཔ་ད་ལུ་ད་རུང་ཐོན་སྐྱེད་འདི་ང་བཅས་སྤ་རོ་ལུ་ཞིབ་འཚོལ་འབད་བའི་གི་ཐོན་སྐྱེད་བཟུམ་ཅིག་འབད་བ་ཅིན་ཏེ་སྟབས་མ་བདེཝ་མིན་འདུག་ལགས། ད་ཕར་ལྷོདཔ་ད་ལུ་ཏེ་ཞིབ་འཚོལ་གྱི་ས་གོ་འདི་མེན་པས། ཏེ་གཞན་མི་ཅིག་གི་ཐད་ཁར་ལུ་ཐོབ་ཡོད་པ་ཅིན་ཏེ་ནི་ད་རུང་ང་བཅས་ཀྱིས་ཏེ་ལེགས་ཤོམ་ཅིག་སྦེ་གོ་བ་བརྡ་སྤྲོད་ཆ་རོགས་ཅིག་རྒྱབ་སྐྱོར་ཅིག་འབད་མི་ཚུགས་ཟེར། ཏེ་ཨ་ནི་གིས་སྦེ་ད་ལྟོ་གཞི་བཙུགས་དགོ་མི་ནི་ཨ་ནི་ཨིན་ལགས། ལགས། ད་དེ་དང་འབྲེལ་ཏེ་སྦེ་མ་པ་ང་བཅས་ཀྱི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་ཟེར་པོསཊ་ཧར་ཝེསཊ་དང་འབྲེལ་བའི་གི་ད་ལཱ་དང་འགན་ཁུར་ག་ཅི་ཨིན་ན་དེ་ཅིག་ང་བཅས་ཀྱིས་གསལ་ཏེ་སྦེ་ངོ་སྤྲོད་བཟུམ་སྦེ་ཕུལ། ད་ནཱ་ལས་མར་ལུ་གཙོ་བོ་ཅིག་ང་བཅས་ར་ད་རྒྱལ་ཁབ་ནང་གི་ཏེ་ལོ་ཐོག་གི་ཏེ་ཚོད་ནི་གི་དུས་ཚོད་ཤིང་འབྲས་ཚོད་ནི་གི་དུས་ཚོད་ཀྱི་ཏེ་གནས་སྟངས་དང་འཁྲིལ་སྦེ་འབདཝ་ད་ལུ་དུས་ཚོད་དང་འཁྲིལ་སྦེ་འབདཝ་ད་ལུ་ད་ཨེ་པཱལ་ཏེ་བཏོག་ནི་དང་དེ་ལས་ཨེ་པཱལ་འདི་ཚུ་ཏེ་ད་ཚོང་འབྲེལ་འཐབ་ནི་འབད་རུང་དེ་ལས་ག་ཅི་འབད་རུང་འཛིན་སྐྱོང་འཐབ་ནི་འབད་རུང་དེ་ཚུ་གི་དུས་ཚོད་རན་ཆི་ནུག། དེ་འབདཝ་ལས་བརྟེན་ཏེ་སྦེ་ཏེ་ཨེ་པཱལ་དང་འབྲེལ་བའི་གི་ང་བཅས་ཀྱི་ཏེ་འཛིན་སྐྱོང་འཐབ་ཐངས་ཀྱི་ཏེ་ད་དུས་ཐུང་གི་གློག་བརྙན་ཆུང་ཀུ་ཅིག་བཟོ་སྟེ་ཡོད་མི་འདི་ཏེ་ལས་རིམ་གཟིགས་མི་ཚུ་ལུ་ཚར་ཅིག་ཕུལ་གེ་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་འདི་སའི་བཅུད་བྱིན་གྱིས་བརླབས་པའི་ས་ཆ་ཁྱད་པར་ཅན་ཅིག་ཨིནམ་ལས་བརྟེན་སའི་ཆགས་ཚུལ་གྱི་མཐོ་དམན་དང་འཁྲིལ་ཏེ་འབྲུ་སྣ་དགུ་གི་ལོ་ཐོག་རིགས་དང་དངོས་ཐོག་མ་འདྲཝ་ཚུ་ལེགས་ཤོམ་སྦེ་ཐོན་དོ་ཡོདཔ་ཨིན། ཐོན་ཤུགས་དེ་ཚུ་ལས་བརྟེན་ཏེ་རྒྱལ་ཁབ་ཀྱི་མི་སྡེ་ཚུ་གིས་རང་རང་སོ་སོའི་འཚོ་བའི་མཐུན་རྐྱེན་གྱི་ཁྱད་པར་བཟོ་ཚུགས་དོ་ཡོདཔ་ཨིན། ཏེ་དངོས་ཐོག་ཚུ་གི་གྲས་ལས་དངོས་ཐོག་ཨེ་པཱལ་འདི་འཛམ་གླིང་རྒྱལ་ཁབ་མང་ཤོས་ཅིག་ནང་དར་ཁྱབ་ཆེ་ཏོག་ཏོ་སྦེ་ཡོངས་གྲགས་ཐོན་ཡོད་དོ་བཟུམ་སྦེ་ར་ང་བཅས་རའི་རྒྱལ་ཁབ་ནང་ཡང་སྔོན་མ་ལས་ད་ལྟོ་ཚུན་ཚོད་ཀྱི་བར་ན་ཡོངས་གྲགས་ཅན་གྱི་དངོས་ཐོག་ཅིག་ཨིནམ་མ་ཚད་ཕྱིར་ཚོང་ལས་བརྟེན་ཏེ་འོང་འབབ་ཀྱི་གཞི་ཅིག་ཡང་དངོས་ཐོག་ཨེ་པཱལ་འདི་ཨིན། ཨིན་རུང་ཨེ་པཱལ་གྱི་ཐོན་ཤུགས་ཚུ་གོང་ལས་གོང་འཕེལ་བཏང་ནི་གི་ཐབས་ལམ་ངོ་མ་ཅིག་སོ་ནམ་དང་ནགས་ཚལ་ལྷན་ཁག་སོ་ནམ་ལས་ཁུངས་ཀྱི་འོག་ལུ་སྤ་རོ་ལུ་གཞི་བཙུགས་འབད་དེ་ཡོད་པའི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་རྫོང་ཁ་དང་ཨིང་ལིཤ་གཉིས་ཆ་རའི་ནང་པར་སྐྲུན་འབད་དེ་ཡོད་པའི་ཨེ་པཱལ་བསྡུ་གསོག་དང་ལག་ལེན་འཛིན་སྐྱོང་གི་ལག་དེབ་དང་འཁྲིལ་ཏེ་འཛིན་སྐྱོང་ལག་ལེན་ལེགས་ཤོམ་སྦེ་འཐབ་དགོཔ་འདི་ཨེ་པཱལ་ལྡུམ་ར་ལག་ལེན་འཐབ་མི་སྤྱིར་བཏང་ག་ར་ལུ་ཁག་ཆེ་ཤོས་ཅིག་ཨིན། ཨེ་པཱལ་འདི་དང་པ་དུས་ཚོད་དང་མ་འཁྲིལ་བར་ཧ་དྲག་བཏོག་ནི་དང་ཕྱི་དྲགས་ཏེ་བཏོག་མི། དེ་ལས་གཉིས་པ་བསྡུ་གསོག་འབད་བའི་སྐབས་ལག་དེབ་དང་འཁྲིལ་ཏེ་ཚུལ་དང་མཐུན་ཏོག་ཏོ་སྦེ་ལག་ལེན་མ་འཐབ་པ་ཅིན་རང་ལུ་གྱོང་གུད་སྦོམ་སྦེ་ཕོག་ནིའི་ཉེན་ཁ་ཡོད། ད་རེས་ཨེ་པཱལ་ཚོད་པའི་དུས་ཚོད་དང་བསྡུ་བའི་དུས་ཚོད་དང་འཁྲིལ་ཏེ་ཨེ་པཱལ་གྱི་ཇོ་བདག་དང་གཞན་ཡང་ཨེ་པཱལ་ལག་ལེན་འཐབ་མི་ཡོངས་ལུ་ཨེ་པཱལ་བཏོག་ཐངས་དང་འཛིན་སྐྱོང་འབད་ཐངས་ཀྱི་ལམ་སྟོན་བྱིན་ནི་ཨིན། དེ་འབདཝ་ལས་འབྲེལ་ཡོད་ག་ར་གིས་ལེགས་ཤོམ་སྦེ་སྙན་གསན་ཏེ་བཀའ་དྲིན་བསྐྱང་གནང་། ཨེ་པཱལ་བསྡུ་བའི་དུས་ཚོད་དང་གནམ་གཤིས་གནས་སྟངས་ཚུ་ལེགས་ཤོམ་སྦེ་ཧ་གོ་དགོ། དེ་ཡང་ཉིམ་ཤུགས་སྦེ་ཤར་བའི་སྐབས་དང་ཆརཔ་རྐྱབ་ད་བཏོག་ནི་མི་འོང་། ཨེ་པཱལ་བཏོག་ནི་གི་དུས་ཚོད་དགའ་ཤོས་འདི་དྲོ་པ་གི་ཟིལ་ཡལ་ཞིནམ་ལས་ཉིམ་ཕྱེད་ཡལ་ཉི་མའི་དྲོད་མར་ཕབ་འགྱོཝ་ད་ལུ་བཏོག་དགོ། ཨེ་པཱལ་བཏོག་ནི་གི་ལག་ཆས་དང་ཅ་ཆས་ཚུ་ཧིང་སངས་ས་དང་དེ་ལས་ཚུལ་དང་མཐུན་ཏོག་ཏོ་སྦེ་ལག་ལེན་འཐབ་དགོ། དེ་གིས་སྦེ་གནོད་སྐྱོན་མར་ཕབ་འབད་ཚུགསཔ་ཨིན། ཨེ་པཱལ་བཏོག་པའི་སྐབས་མེདཔ་མི་བཏང་ནི་གི་དོན་ལུ་ཧོད་འདི་འཇམ་ཅུག་ཅུ་དགོ་པའི་ཁར་ལགཔ་ཕྱག་ལྟག་གཉིས་བཙུགས་བཏུབ་སྦེ་འོག་མ་དུབ་པར་ལགཔ་གཉིས་ཀྱིས་ལཱ་འབད་ངོ་བདེ་ཏོག་ཏོ་སྦེ་བཟོ་དགོ། ཨེ་པཱལ་གྱི་ཤིང་རེམ་ཚུ་གི་དོན་ལུ་ཨེ་ཁུ་ཡང་འཕྲུལ་ཆས་ཚུ་ལག་ལེན་འཐབ་དགོ། ཨེ་པཱལ་བཏོགཔ་ད་ལགཔ་གི་མཛུབ་མོ་མགུ་ཏོ་གིས་མེན་པར་ལགཔ་གི་པར་རིས་སྦུག་ལུ་བཙུགས་ཏེ་བཏོག་དགོ། ཤིང་ཚུ་མར་མ་འཐེན་པར་རྡོག་མ་གི་ར་ཏོ་འདི་ཡར་འཐུ་ཞིནམ་ལས་དབྱུག་གུ་བཅུག་སྟེ་རྡོག་མ་ར་ཏོ་གི་ལྟག་མཚམས་ལས་སྦེ་བཏོག་དགོ། ཨེ་པཱལ་བཏོགཔ་ད་ལགཔ་གིས་ཤུགས་སྦེ་ཨེབ་ནི་དྲག་པ་ཅིན་རྡོག་མ་འདི་མ་བཏོན་ནིའི་ཉེན་ཁ་ཡོད། དེ་འབད་ནི་འདི་གིས་ལགཔ་གཅིག་གིས་ཚར་གཅིག་ལུ་རྡོག་མ་རེ་རེ་སྦེ་བཏོག་དགོ། ལགཔ་གིས་བདག་བཟུང་མི་ཨེ་པཱལ་ཤིང་ཐུང་ཀུ་གུ་ལས་བཏོག་ཐངས་འདི་ཨ་ནཱ་གཟིགས། ཤིང་རེམ་དང་སྦོམ་གུ་ལུ་ཨེ་ཁུ་སྤར་དགོ་པ་ཅིན་ཨེ་ཁུ་སྤར་ཐངས་འདི་ཡང་རྡོག་མ་ལུ་གནོད་པ་མེད་པའི་ཐོག་ལས་སྤར་ཞིནམ་ལས་བཏོག་དགོ། བཏོག་ཚར་མི་རྡོག་མ་ཚུ་ས་ཐོག་ཁར་མ་བཞག་པར་ཇོ་ལ་ནང་ལས་དྲུད་གེ་སྦེ་སྒྲོམ་ནང་བླུག་དགོ། ཨེ་པཱལ་ལུ་གནོད་སྐྱོན་མང་ཤོས་ཅིག་རྡོ་ཁང་ནང་རྡོ་བཏོནམ་ད་དང་སྒམ་རྐྱབ་ད་ཕོགཔ་ཨིན། གནོད་སྐྱོན་མར་ཕབ་ཀྱི་དོན་ལུ་མཐོ་ཚད་འབད་བ་ཅིན་སེན་ཊི་མི་ཊར་10དེ་ཅིག་གི་ཚད་ཁ་ལས་ས་ཁར་ཤུགས་སྦེ་བཞག་མི་བཏུབ། ལྟག་ལུ་ཡོད་པའི་ཨེ་པཱལ་ཚུ་གིས་འོག་ལུ་ཡོད་མི་ཚུ་ཨེབ་སྟེ་མེདཔ་བཏང་ནི་ཉེན་ཁ་ཡོདཔ་ལས་རྡོ་སྒྲོམ་གྱི་མཐོ་ཚད་ལས་ལྷག་སྟེ་བླུག་མི་བཏུབ། ཨེ་པཱལ་རྡོག་མ་བཏོག་སྟེ་བསྡུ་ལེན་འབད་བའི་ས་ཁོངས་ནང་སྐྱེལ་འདྲེན་འབད་བའི་སྐབས་ལུ་སྐྱེལ་འདྲེན་གྱི་ཧོད་འདི་འགྱིབ་ཀྱི་རྩེའུ་ཡང་ཅིན་རང་ལུགས་ཚགས་ཀྱི་རྩེའུ་ནང་ལུ་ཨེ་པཱལ་འདི་གནོད་སྐྱོན་མི་འབྱུང་ནིའི་དོན་ལུ་ནང་ཞབས་རྐྱབ་སྟེ་གཙང་སྦྲ་དང་ལྡན་ཏོག་ཏོ་སྦེ་འབག་དགོཔ་ཨིན། ཨེ་པཱལ་རྡོག་མ་བཏོག་སྟེ་རྡོ་ཁང་ནང་མ་བསྐྱལ་བའི་ཧེ་མ་ཉི་མའི་དྲོད་ཀྱིས་མ་འཚིག་ནིའི་དོན་ལུ་དང་དྲོད་ཚད་མར་ཕབ་སྦེ་བཞག་ཐབས། གཞན་ཡང་པགས་ཀོ་གི་གནོད་སྐྱོན་མར་ཕབ་འབད་ནི་གི་དོན་ལུ་གྱིབ་མ་ནང་བཞག་དགོཔ་མ་ཚད་ཉིམ་དང་ཆརཔ་མི་རེག་ནིའི་དོན་ལུ་གནས་སྐབས་ཀྱི་རྡོ་ཁྱིམ་ཚུ་རྐྱབ་སྟེ་བཞག་དགོ། ལྡུམ་ར་ནང་ལས་རྡོ་ཁྱིམ་ཚུན་ཚོད་སྐྱེལ་འདྲེན་འབདཝ་ད་འགྱིབ་ཀྱི་རྡོ་སྒྲོམ་ལག་ལེན་འཐབ་དགོ། ཚོང་འབྲེལ་འབད་བའི་སྐབས་ལུ་ས་ཁོངས་གཅིག་ལས་གཅིག་ལུ་སྐྱེལ་འདྲེན་འབདཝ་ད་ལམ་ལེགས་ཤོམ་མེད་པ་ཅིན་སྣུམ་འཁོར་གྱི་མགྱོགས་ཚད་མར་ཕབ་འབད་དེ་བཏང་དགོཔ་དང་ཨེ་པཱལ་ཚུ་ཨེབ་སྟེ་གནོད་སྐྱོན་མི་རྐྱབ་ནིའི་དོན་ལུ་འགྱིབ་ཀྱི་རྡོ་སྒྲོམ་ལག་ལེན་འཐབ་དགོ། ཕྱི་སེལ་རྐྱབ་ཐངས་དང་སྤུས་ཚད་ཀྱི་དབྱེ་བ་ཕྱེ་ཐངས་ཤེས་དགོཔ་འདི་ཁག་ཆེ་ཤོས་ཅིག་ཨིན། དེ་སྤུས་ཚད་ཀྱི་དབྱེ་བ་མ་ཕྱེ་བའི་ཧེ་མ་རྡོག་མ་གནོད་སྐྱོན་ཕོག་ཕོགཔ་དང་ནད་ཟུན་ཟུནམ་བཟོ་ཉེས་དྲགས་འཚོ་བཅུད་ལེགས་ཤོམ་མེདཔ་ཚུ་སོ་སོ་སྦེ་ཕྱི་སེལ་རྐྱབ་ནི་འདི་ཁག་ཆེ། སྤུས་ཚད་ཀྱི་དབྱེ་བ་འདི་གཙོ་བོ་ར་སྦོམ་ཚད་དང་འཚོ་བཅུད་ལུ་གཞི་བཞགཔ་ཨིན། འཚོ་བཅུད་སྤུས་ཚད་ཀྱི་དོན་ལུ་འཕྲུལ་ཆས་ཀ་ལར་ཅཱརཊ་ལག་ལེན་འཐབ་དགོ། སྦོམ་ཚད་དང་འཚོ་བཅུད་བལྟ་ནིའི་འཕྲུལ་ཆས་འདི་གིས་མགྱོགས་དྲགས་དང་ཏན་ཏན་སྦེ་སེལ་ཚུགསཔ་ཨིན། ཨེ་པཱལ་འདི་ཁྱིམ་ནང་ལུ་ཟླཝ་གཅིག་དེམ་ཅིག་མེདཔ་མ་འགྱོ་བར་སྡོད་བཏུབ་ཨིན། དེ་ལས་འཕྲུལ་ཆས་ཡོད་པའི་བསིལ་མཛོད་ཁང་ནང་འབད་བ་ཅིན་ཟླཝ་བཞི་དང་ལྔ་གི་བར་ན། གདན་ས་གི་བསིལ་མཛོད་ཁང་ནང་འབད་བ་ཅིན་ཟླཝ་10ལས་12ཚུན་སྦེ་ཡང་བཞག་བཏུབ་ཨིན། བསྡུ་གསོག་འབད་ཡོད་པའི་མཐུན་རྐྱེན་མངམ་སྦེ་མཛོད་ཁང་ནང་བཙུགས་བཞག་སྟེ་དེ་ལས་རང་སོའི་གདམ་ཁ་དང་འཁྲིལ་ཏེ་ཚོང་འབྲེལ་འཐབ་ཨིན། བསིལ་མཛོད་ཁང་ནང་བཞག་དགོ་པའི་དམིགས་ཡུལ་ངོ་མ་ར་ཨེ་པཱལ་འདི་དབུགས་གཏོང་ལེན་གྱི་རིམ་པ་ཡུན་རིང་བཅུག་ཞིནམ་ལས་མགྱོགས་དྲགས་སྦེ་འཚོང་ནི་ལས་བཀག་ཐབས་འབད་ནི་གི་དོན་ལུ་ཨིན། དེ་གཙོ་བོ་ར་དྲོད་གཤེར་གྱི་ཚད་མར་ཕབ་འབད་དེ་རློན་གཤེར་གྱི་ཚད་རན་ཏོག་ཏོ་བཟོ་ཐུབ་ལས་བཞགཔ་ཨིན། རྡོ་སྒམ་རྐྱབ་དགོ་མི་འདི་གཙོ་བོ་ར་བདག་འཛིན་འབད་མིའི་དོན་ལུ་དང་ཉོ་མི་ཚུ་གི་མིག་ཁར་ཚུད་ནི་གི་དོན་ལུ་ཨིན། རྒྱལ་སྤྱིའི་ཕྱིར་ཚོང་གི་དོན་ལུ་རྡོ་སྒམ་རྐྱབ་ཐངས་གསརཔ། ཕྱི་རྒྱལ་བང་ལ་དེཤ་ལུ་ཕྱིར་ཚོང་འབོར་ཆེ་ཏོག་ཏོ་སྦེ་འཐབ་དོ་ཡོདཔ་ལས་ཨེ་པཱལ་ཚུ་ཤོག་ཀོ་གི་སྒྲོམ་དང་ཡང་ཅིན་ཤིང་གི་སྒྲོམ་ནང་སྒམ་རྐྱབ་སྟེ་བུང་ཚོང་འཐབ་སའི་ས་ཁོངས་ནང་སྐྱེལ་འདྲེན་འབད་དགོ། སྒམ་རྐྱབ་ནིའི་ཅ་ཆས་ཚུ་ཧིང་སངས་ས་དགོ་པའི་ཁར་སྤུས་ཚད་དང་ལྡན་པའི་སྒམ་མཉམ་ཏོག་ཏོ་སྦེ་རྐྱབ་དགོ། ཨེ་པཱལ་བསྡུ་ལེན་ས་ཁོངས་ནང་ལས་ཁྲོམ་ཁ་ལུ་སྣུམ་འཁོར་ཚུ་ནང་སྐྱེལ་འདྲེན་འབད་བའི་སྐབས་ཚ་དྲོད་ཡར་འཕར་མི་འགྱོ་ནིའི་དོན་ལུ་ཉིམ་དང་ཆརཔ་ཕོག་མ་བཅུག་པར་སྐྱེལ་འདྲེན་འབད་དགོ། ཨེ་པཱལ་འདི་འོང་འབབ་བཟོ་ཚུགས་པའི་དངུལ་ཐུག་གཙོ་བོ་ཅིག་ཨིནམ་ལས་ཨེ་པཱལ་ལག་ལེན་འཐབ་མི་ཡོངས་ཀྱིས་ཨེ་པཱལ་བསྡུ་གསོག་འབད་བའི་སྐབས་ལུ་བསྡུ་གསོག་ལག་ལེན་འཛིན་སྐྱོང་འདི་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ དྲན་གསོ་དང་ཞུ་བ་ཕུལཝ་ཨིན། ལས་རིམ་འདི་སོ་ནམ་དང་ནགས་ཚལ་ལྷན་ཁག་སོ་ནམ་ལས་ཁུངས་ཀྱི་འོག་ལུ་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་བཟོ་སྐྲུན་འབད་དེ་སྤྱན་འབུལ་ཞུཝ་ཨིན། ལགས། ད་ང་བཅས་ཀྱི་ད་རེས་སོ་ནམ་རིག་འཕེལ་གྱི་ལས་རིམ་འདི་ནང་ལུ་དང་པ་ར་ང་བཅས་ར་ཏེ་ད་རྒྱལ་ཡོངས་སོ་ནམ་བསྡུ་གསོག་ལྟེ་བ་གི་ཏེ་ལཱ་དང་འགན་ཁུར་སྐོར་ལས་ཅིག་དེ་ལས་དེ་བཟུམ་སྦེ་ཏེ་ནམ་དུས་དང་བསྟུན་པའི་གི་ཏེ་ད་ཚོང་འབྲེལ་གྱི་གནས་སྟངས་ལུ་བལྟཝ་འདྲཝ་ཅིག་འབད་བ་ཅིན་གཅིག་འདི་ང་བཅས་ར་ད་རེས་ནངས་པ་ཨེ་པཱལ་བཏོག་ནི་དང་ཚོང་འབྲེལ་འཐབ་ནི་གི་དུས་ཚོད་མས་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཨེ་པཱལ་བཏོག་ཐངས་དེ་ལས་ནཱ་ལས་ཕར་ལུ་ཏེ་ཚོང་འབྲེལ་འཐབ་ཚར་ཚར་གྱི་བར་ན་ལུ་ཏེ་ད་ལཱ་གི་གོ་རིམ་དང་དེ་ལས་ཏེ་ད་ཐབས་ཤེས་ཚུ་ག་དེ་སྦེ་ར་སྟོན་དགོཔ་ཨིན་ན་དེ་ཅིག་ཕུལ། མ་པ་ཏེ་ལ་ལུ་ཅིག་གི་ཐུགས་ཁ་ལུ་ད་ང་བཅས་ཧེ་མ་ལས་ར་ཕ་ཤུལ་བུ་ཤུལ་སྦེ་ར་ཨེ་པཱལ་གྱི་ཚོང་འབྲེལ་འཐབ་སྡོད་སྡོད་མི་ཏེ་དེ་བཟུམ་གྱི་རེ་བ་ཏེ་ད་ཁོང་ལུ་དགོཔ་མིན་ནུག་མནོ་བའི་ཐུགས་བཞེད་གནང་སྟེ་འོང་། དེ་འབདཝ་ད་ལུ་དུས་ཚོད་དང་བསྟུནམ་ད་ལུ་ཏེ་ཧེ་མ་འཐབ་མི་འདི་འགྱོ་མི་བཏུབ་པས་ལགས། ད་རེས་ནངས་པ་ག་ཅི་ར་འབད་རུང་ཏེ་ཚུལ་དང་ལྡན་ཏོག་ཏོ་ཏེ་རོགས་ཀྱི་མིག་ཁར་མཛེས་ཏོག་ཏོ་ད་ཨ་ནི་བཟུམ་དགོ་པའི་གི་ཐབས་ལམ་སྟོན་དགོཔ་ཡོདཔ་ལས་བརྟེན་ཞིན་ན་སྦེ་ཏེ་རོགས་སོ་ནམ་ལྷན་ཁག་གིས་ཏེ་དེ་ལུ་གཞི་བཞག་ཞིན་ན་སྦེ་ཏེ་ཐབས་ལམ་འདྲ་མི་འདྲ་སྣ་ཚོགས་སྟོན། རོགས་ཀྱི་མིག་ཁ་ལུ་འཇའ་ཆི་མཛེས་ཏོག་ཏོ་རང་གི་ཏེ་ཚོང་འབྲེལ་འདི་འཇམ་ཏོང་ཏོ་སྦེ་འཐབ་ཚུགས་ནི་གི་དོན་ལུ་ཏེ་རིག་པ་ཅིག་སྤེལ་ཏེ་གནང་མི་འདི་གིས་ནཱ་བུ་ལུ་ཁེ་ཕན་བྱུང་བྱུངམ་མནོ་བའི་རེ་བ་ཡོད། ལགས་ལོ། དེ་ར་ང་ནཱ་ལས་རིམ་མདོ་ཆེན་ལུ་ཞུ་དགོ་ནི་མས། ད་ད་རེས་ཀྱི་ང་བཅས་ཀྱི་ཨ་ནི་ཨེ་པཱལ་ཚོང་འབྲེལ་གྱི་ལས་རིམ་དང་འཁྲིལ་སྦེ་འབདཝ་ད་ལུ་མང་ཤོས་ཅིག་ར་ང་བཅས་ར་གི་བཏོག་ནི་གི་ལས་འགོ་བཙུགས་ཞིན་ན་སྦེ་དེ་ལས་ཏེ་ད་སྒམ་རྐྱབ་སྨོ་ཤིག་ལགས། དེ་ལས་དེ་ཚུ་བཙོང་ནི་གི་གོ་རིམ་ནང་ཚུན་ཚོད་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་ནང་ལས་རྒྱབ་སྐྱོར་ཅིག་དགོ་དོ་བཟུམ་སྦེ་ཏེ་ནཱ་ལས་རྒྱབ་སྐྱོར་ཅིག་ཕུལ་དགོཔ་བཟུམ་མའི་གི་ཏེ་ཚོར་སྣང་ཅིག་བྱུང་ཟེར་ཅིག་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་རྒྱུདཔ་ཀྱི་སྒྲོམ་འདི་ཚུ་དགོ་ལོ། དེ་ལས་དེ་བཟུམ་སྦེ་ཏེ་གཞན་མི་གི་ཐབས་ལམ་དང་ཐབས་ཤེས་ལེ་ཤ་སྟོན་ཏེ་གིས་སྦེ་ཏེ་རྒྱབ་སྐྱོར་འདི་ཚུ་ནཱ་བུ་ལས་ཞུ་དགོཔ་བཟུམ་མའི་ཚུ་དེ་གི་རྒྱབ་སྐྱོར་དང་གྲོགས་རམ་གྱི་དོན་ལུ་མཐུན་རྐྱེན་དང་འདི་ཚུ་ག་དེ་སྦེ་ཡོད་གོ་ལགས། ལགས། ད་མ་པ་རྒྱབ་སྐྱོར་འདི་ཏེ་ང་བཅས་ཀྱིས་ཁག་གཉིས་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། ད་དང་པ་འདི་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་ཞིབ་འཚོལ་འབད་བའི་གི་མཐའ་མ་ལུ་ཏེ་ཞིབ་འཚོལ་ནང་ལུ་ལེགས་བཅོས་འབད་དགོ་པའི་གི་ཏེ་རིམ་པ་ག་དེ་སྦེ་ཐོན་ནུག། ཏེ་ཨ་ནི་ག་ར་ད་ལེགས་བཅོས་འབད་དགོ་པའི་གི་རིམ་པ་ཚུ་ག་ར་ཐོ་བཀོད་འབད་བཞག་སྦེ་ཏེ་ཨ་ནི་ལས་ཁོང་གིས་ད་ད་རེས་བཟུམ་ཅིག་འབད་བ་ཅིན་ཨེ་པཱལ་གྱི་ཚོང་འབྲེལ་འཐབ་ད་ལུ་ཏེ་ཨེ་པཱལ་བཏོག་མི་གི་ཏེ་མི་ལགཔ་འཚོལ་འོང་ལགས་ཁོང་གིས། ལགས། ད་ཨ་ནི་ལགཔ་འཚོལ་དེ་ལས་ལགཔ་འཚོལ་སྒོ་ལས་ཏེ་ལགཔ་ཚུ་གིས་ད་ཨ་ནི་ཨེ་པཱལ་བཏོག་སྟེ་སྐྱེལ་འདྲེན་འབད་དེ་སྦེ་ཏེ་དོ་གདམ་གསེས་ཀྱི་ས་གོ་ནང་ལུ་བསྐྱལ་ཕྱི་སེལ་རྐྱབ། ཏེ་ཨ་ནི་ལས་ནད་ཡོད་མི་ག་ར་ཕྱི་བཏོན་ལེགས་ཤོམ་ཚུ་ག་ར་སྒམ་རྐྱབ་སྟེ་ཚོང་འབྲེལ་འཐབ་ཨིན་ལགས། ད་ཨ་ནི་གི་ཏེ་ང་བཅས་སྦྱོང་བརྡར་སྦེ་བྱིན་མི་ལགས། ང་བཅས་ཀྱིས་ཞིབ་འཚོལ་འདི་ག་ར་ཏེ་ང་བཅས་ཀྱིས་ཚར་གཅིག་ཞིབ་འཚོལ་འབད་སྟབས་བདེཝ་མ་བདེཝ་ཚུ་ག་ར་ཧ་གོ་ཞིནམ་ད་ལུ་ཏེ་སྦྱོང་བརྡར་སྦེ་ཁོང་ལུ་ཨ་ནེ་སྦེ་ཕུལ་ཡི་ལགས། གཉིས་པ་གསུངམ་ད་ལུ་ནཱ་གིས་གསུངས་དོ་བཟུམ་སྦེ་ཅ་ཆས་ཀྱི་ཐད་ཁར་ལྷོདཔ་ད་ལུ་ད་ཅ་ཆས་ཟེར་རུང་མ་པ་ཡོད་ནི་འདི་ཨེ་པཱལ་བཏོག་ནི་གི་ཕད་ཅུང་ལས་འགོ་བཙུགས་ཏེ་ཡོད་ལགས། ཏེ་རྒྱབ་ད་ལྟོ་རྒྱབ་ཁ་ལུ་འབག་མ་དགོ་པས་ལགས། ཟུར་ཁ་ལས་བཏང་མ་དགོ་པས། གདོང་ལས་སྦེ་ཏེ་ཨེ་པཱལ་བཏོག་ས་གི་ད་ཅི་ནཱ་བུ་གིས་གཟིགས་གཟིགསཔ་འོང་། ཏེ་ཨ་ནི་གདོང་ལས་སྦེ་བཏོག་བཏོགཔ་སྦེ་ཏེ་ཨ་ནི་ཕད་ཅུང་དེ་ལས་ཡར་ཤིང་རིངམ་སྦེ་བདའ་མ་ཟུན་པ་ཅིན་ཨེ་ཁུ་ཡང་ཡོད་ལགས། ཏེ་ཨ་ནི་ལྕགས་ཀྱི་ཨེ་ཁུ་ཡོངས་འཁྲུལ་འཁྲུལ་སྦེ་ཏེ་ཨ་ནི་བཟུམ་གྱི་ཨེ་ཁུ་ཡང་ཡོད། དེ་ལས་ཕར་དང་ཚུར་འབག་སྐྱེལ་ནི་གི་དོན་ལུ་ད་ད་ལྟོ་རྩེ་གི་ང་བཅས་རྩེ་ནང་ལུ་འབགཔ་ད་ལུ་ཏེ་མཐའམ་ལས་ག་ར་ཏེ་རྩེ་གི་ཚ་ལྷུག་ལྷུག་གི་ཏེ་རྨ་བཏོན་སྐྱོན་རྐྱབ་མས་ཟེར་སླབ་སྦེ་ང་བཅས་ཇིབ་ཀྱི་སྒྲོམ་ཡོད་ལགས། ཇིབ་ཀྱི་རྩེ་སྦེ་ཡོད་ལགས། ཏེ་ཇིབ་ཀྱི་རྩེ་འདི་ནོར་རྫས་ལུ་སྣུམ་ཅིག་ཅིག་སྦེ་ཡོད་ལགས། ཏེ་བར་སྐབས་ཅིག་ཁ་ལས་ང་བཅས་ཀྱིས་ཨ་ནེམ་ཅིག་ཏེ་ཕར་བསྟནམ་ད་ལུ་ཏེ་རོགས་ཚོང་འབྲེལ་འཐབ་མི་ཚུ་གིས་སླབ་མས། ད་ཨ་ནི་བཟུམ་གྱི་ཏེ་གོང་སྤྲོད་འདི་ཏེ་ང་བཅས་ཉོ་མི་ལྡན་ཟེར་ལགས། རྩེ་ཨ་ནི་རུང་ལག་ལེན་འཐབ་དགོ་པས་ཟེར། ད་ཨ་ནི་རྩེ་ལག་ལེན་འཐབ་ད་ལུ་ཏེ་ང་བཅས་ཁ་ཐུག་ལས་ད་རྩེ་གི་ནོར་རྫས་ལུ་ཏེ་བོ་ར་གི་ཕད་ཙི་ཏེ་ཨ་ནི་གིས་སྦེ་ནོར་ཞབས་ཅིག་བཙུགས་ཚུགས་པ་ཅིན་ཏེ་ཨ་ཙི་རྨ་བཏོན་ལས་མར་ཕབ་འགྱོ་ནི་མས་ཟེར། ཏེ་ཨ་ནི་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་འབད་བལྟཝ་ད་ལུ་ཏེ་ཨ་ནི་གིས་ཁེ་ཕན་བྱུངམ་མས་ཟེར་ཞུ་ནི་སྦེ་ལགས། ཏེ་ཅ་ནམ་ག་དེམ་ཅིག་སྦེ་ཏེ་མཐུན་རྐྱེན་དགོ་སྟེ་འབད་བ་ཅིན་ཏེ་ང་བཅས་སྤ་རོ་ལུ་བྱོན་པ་ཅིན་ནམ་ར་དགོ་རུང་ཐོབ་ཚུགས་ཟེར་ཞུ་ནི་སྦེ་ལགས། ད་ང་བཅས་ལུ་ཡོད་མི་འདི་ཇིབ་ཀྱི་སྒྲོམ། དེ་ལས་ཇིབ་ཀྱི་སྒྲོམ་ནི་ད་ལྟོ་ང་བཅས་ལུ་གཅིག་ཁར་ལུ་སྟོང་ཕྲག་ལྔ་དྲུག་ཅིག་ཡོད་ལགས། ཏེ་ཨ་ནི་ང་བཅས་ཀྱིས་ད་ལྟོ་ད་བདག་འཛིན་ནི་ང་བཅས་ཀྱིས་འབད། ཏེ་ཨ་ནི་ལས་དགོཔ་དང་དགོཔ་དང་ཅོམ་ཅིག་ཏེ་ག་མཁོ་འདོད་ཆེ་མི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་རྒྱབ་སྐྱོར་སྦེ་ཕུལ་དོ། ཏེ་ཉིནམ་རེ་འབད་བ་ཅིན་ཆལ་ཀྲམ་50ཕོག་པས་ལགས་ཉིནམ་རེ་ལུ། ལགས། ཏེ་ཨ་ནི་ད་ལ་ལུ་ཅིག་གིས་ཏེ་ད་གསུང་ནི་འདུག། ད་ང་བཅས་ད་ལྟོ་ངོ་རྟགས་ཀྱི་དོན་ལུ་སྦེ་འབད་ནི་ཨིན། ཏེ་ག་དེམ་ཅིག་སྦེ་མཁོ་ཆེ་བ་ཅིན་ཏེ་ཨ་ནི་ལས་ཕར་ང་བཅས་ཀྱིས་ཏེ་སྦོམ་སྦེ་ལག་ལེན་འཐབ་ནི་ཨིན། ད་ལྟོ་ཏེ་དུམ་གྲ་ཅིག་གི་དོན་ལུ་ཟེརཝ་ད་ཉིནམ་གཉིས་གསུམ་ཅིག་གི་དོན་ལུ་ཟེརཝ་ད་ཏེ་ཨ་ནི་ཚུ་ད་ང་བཅས་ཀྱིས་ཨིན་ཅི་མིན་ཅི་གི་ ཏེ་ཨ་ནི་ནང་ལུ་འཐུས་སྤྲོད་དགོ་ཟེར་མེད་ལགས། ཏེ་སྤ་རོ་ལུ་བྱོན་ཏེ་འབད་བ་ཅིན་ནམ་ར་བྱོན་རུང་ང་བཅས་ཁ་ཐུག་ལས་ཞབས་ཏོག་ཕུལ་ད་ཆོག་ཆོག་ཡོད་ལགས། ད་ཅི་ད་ནང་འཁོད་ཀྱི་ཐོན་སྐྱེད་འདི་ད་ཨ་ནི་སྦེ་མཇལ་སྦེ་འབདཝ་ད་ལུ་ཏེ་ད་རེས་ཨེ་པཱལ་འདི་འཚོ་བའི་གི་དུས་ཚོད་དང་བཏོག་པའི་གི་དུས་ཚོད་མས་ལགས། ད་ནངས་པ་གནངས་ཚེ་གནམ་དགུན་ལུ་ཏེ་ལྟ་བུ་འདྲཝ་ཅིག་འབད་བ་ཅིན་ཨེ་པཱལ་འདི་ནང་འཁོད་ལུ་ཐོན་མི་གི་ཨེ་པཱལ་འདི་ཉུང་སུ་ཅིག་ལས་བརྒལ་ཏེ་མི་འོང་མས། མང་ཤོས་ཅིག་ར་ཕྱི་ཁ་ལས་ཐོན་མི་གི་ཨེ་པཱལ་འདི་ཚུ་ཏེ་རོགས་ལྟཝ་ད་ར་ཧུམ་ཆོབ་ཆོབ་སྦེ་ད་ལྟོ་ར་མར་ཁུ་ནང་ལས་བཏོན་དོ་བཟུམ་སྦེ་ལགས། ཏེ་ང་བཅས་ར་ནཱ་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཁ་ནང་བཙུགསཔ་ཅིག་ཡོདཔ་ཅིག་ཏེ་བམ་རུ་ཏི་ཟ་དོ་བཟུམ་སྦེ་སྨོ་ཤིག་ལགས། དེ་ལས་དེ་བཟུམ་སྦེ་ཕྱི་ཁ་ལས་ད་རུང་ད་ལྟོ་ས་ནང་ལས་བཏོན་དོ་བཟུམ་སྦེ་ཨ་ནི་བཟུམ་སྦེ་འབདཝ་ད་ལུ་ནང་འཁོད་ལས་ཐོན་མི་འདི་ཚུ་ཨ་ཙི་ཙི་བཅོས་ནི་ནང་ལུ་ཡང་ཉུང་སུ་ཅིག་ཟ་ནི་ནང་ལུ་ཡང་ཉུང་སུ་ཅིག་གདམ་ཁ་རྐྱབ་མི་ཡང་ཉུང་སུ་ཅིག་སྦེ་འགྱོ་འབདཝ་ད་ལུ་ཏེ་ནཱ་བུའི་ཁ་ཐུག་ལས་ད་སོ་ནམ་གྱི་རིག་པ་འདི་ཚུ་སྤེལ་ཏེ་སྦེ་འབད་བའི་གནས་སྟངས་ནང་ནང་འཁོད་ལས་ཐོན་མི་གི་ཐོན་སྐྱེད་འདི་ར་ད་ལྟོ་གི་གཞི་བཞག་འདྲཝ་ཅིག་ཨེ་པཱལ་འདི་མས་ལགས། ཨེ་པཱལ་འདི་ར་ཏེ་ཕྱིར་ཚོང་འཐབ་པ་གིས་མ་ཚད་པར་ནང་ན་ཡང་འགྱོ་འགྱོ་སྦེ་ལངམ་ཅིག་ར་ནང་ན་ཡང་བཅོས་ཚུགས་པའི་གི་ཏེ་ཐབས་ལམ་དང་རིག་པ་ཚུ་ག་དེ་སྦེ་ར་སྟོན་དོ་གོ་ལགས། ལགས། ད་ང་བཅས་ཀྱི་ནང་ཟས་ཀྱི་ནང་འཁོད་ཀྱི་ད་ཐོན་སྐྱེད་ཚུ་ཏེ་མ་པ་ངོ་ཅོག་གིས་ཟ་ཚུགས་པ་ཅིན་ཏེ་ནཱ་ད་ཐོན་སྐྱེད་སྦེ་ཏེ་ལཱ་འབད་མི་ལེ་ཤ་ཅིག་ར་ཡོད་ལགས། རོགས་ལེགས་ཤོམ་སྦེ་ལཱ་འབད་མི་ཡོད། ཏེ་ཐོན་སྐྱེད་ཐོན་ཞིནམ་ད་ལུ་ཏེ་མང་ཤོས་ཀྱིས་ཝའི་ཕྱི་ཁ་གི་ཅ་ལམ་ཐོན་སྐྱེད་ཚུ་ཏེ་སྨན་དང་སྨན་རྫས་ལུད་གནམ་མེད་ས་མེད་བླུགས་བླུགསཔ་གི་ཏེ་ཐོན་སྐྱེད་ཨིན། ཏེ་ཨ་ནི་ཚུ་གཟུགས་ལུ་མི་འཕྲོད་ཟེར། ཏེ་ལ་ལུ་ཅིག་གིས་སྤང་མི་ཡོད་ལགས། ཏེ་ལ་ལུ་ཅིག་གིས་ད་ཐབས་ར་མེད་པར་ཟ་མི་ཡང་འོང་། ཨིན་དེ་འབད་རུང་ད་ང་བཅས་ནང་འཁོད་ལས་ཐོན་མི་འདི་ཟ་ཚུགས་པ་ཅིན་ཏེ་ཁེ་ཕན་ལེ་ཤ་ཡོད་ལགས། ཏེ་ང་བཅས་ཁ་ཐུག་ལས་ཐབས་ལམ་ག་ཅི་བསྟེན་དོ་ཟེར་བ་ཅིན་ད་དུམ་ཅིག་གི་སིལ་མཛོད་ཁང་ནི་ཨིན་ལགས། ད་ལྟོ་གི་སིལ་མཛོད་ཁང་ནི་སིལ་མཛོད་ཁང་ཟེར་སླབ་མ་གཏོགས་ནི་ནང་ལུ་ང་བཅས་དྲོད་ཤུགས་ཀྱི་ཚད་ཏེ་ཡར་དང་མར་དུམ་གྲ་ཅིག་ཏེ་ནི་ལུ་ད་ཨིང་སྐད་ནང་འབད་བ་ཅིན་ཀོན་ཊོལ་ཟེར་སླབ་མས་ལགས། ད་ཨ་ནི་འབད་ཚུགསཔ་ཅིག་མ་གཏོགས་གཞན་མི་ང་བཅས་ཀྱིས་ག་དེ་འབད་ཐབས་མེད་ལགས། ད་ཨ་ནི་སིལ་མཛོད་ཁང་ད་ལྟོ་ཡོད་མི་གི་སིལ་མཛོད་ཁང་ཚུ་ནང་ལུ་དུས་ཡུན་ག་དེམ་ཅིག་གི་དོན་ལུ་བཞག་ཚུགས་ཟེར་བ་ཅིན་ཟླཝ་ལྔ་ཡང་ན་དྲུག་ལགས། ད་ནི་ཟླཝ་ལྔ་དང་དྲུག་ཟེར་ཞུ་དགོ་མི་འདི་ད་བཏོག་པའི་གི་དུས་ཚོད་དང་འཁྲིལ་ཏེ་འགྱོཝ་ཨིན་ལགས། ཏེ་ཧེ་མ་ཅིག་ལས་ལེགས་ཤོམ་སྦེ་ཁོ་གི་འཚོ་གཞི་ལྡན་ཏོག་ཏོ་སྦེ་བཏོག་ཚུགས་པ་ཅིན་ཏེ་ཟླཝ་དྲུག་དེ་ཅིག་སྡོད་བཏུབ་ལགས། ཏེ་ཨ་ཙི་ཙི་ཏེ་ཚོ་ཨ་ཙི་ཙི་ཕྱིས་ཏེ་སྦེ་བཏོག་པ་ཅིན་ཏེ་ཟླཝ་ལྔ་དེ་ཅིག་གི་རིང་སྡོད་བཏུབ་ལགས། ད་ཨ་ནི་ད་ལྟོ་ཐབས་ཤེས་དེ་བསྟེན་མི་འདི་ད་ལྟོ་ང་བཅས་ཀྱི་ད་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་ནང་ལུ་ཡོད་མི་འདི་ཏེ་སིལ་མཛོད་ཁང་འདི་གི་ཏེ་མེ་ཊིག་ཊོན་འབད་བ་ཅིན་80་དེ་ཅིག་སྦེ་མི་ཤོང་ལགས། ཏེ་དེ་འབདཝ་ད་ལུ་ད་ལྟོ་མི་སེར་གྱིས་ཁོང་གིས་ཨ་ཙི་ཙི་ཏེ་ང་བཅས་ཀྱིས་ཨ་ནེམ་ཅིག་སྦེ་མི་ཤོང་ཟེར་སླབ་ད་ལུ་ཁོང་ཨ་ཙི་ཙི་བློ་མི་བདེ་ལགས། ཏེ་ཡར་ལུ་ས་སྟོང་འདུག་ལོ་མར་ལུ་དེའུ་འདུག་ལོ་ཨ་ནཱ་ཕར་བཙུགས་ནུག་ཟེར་ཏེ་ཨ་ནི་སྦེ་འབད་མི་ཡོད་ལགས། ཏེ་ད་ལྟོ་ང་བཅས་ཀྱིས་ད་ལྟོ་སོང་སོང་གི་བར་ན་ཏེ་འདས་པའི་ལོ་ངོ་ལྔ་ཡི་གི་ཏེ་ང་བཅས་ཀྱི་ལོ་ཟླ་གི་སྒྲོམ་གྱངས་ཁ་རྩིས་རྐྱབ་པ་ཅིན་ལོ་ནམ་ཞག་1500་དེ་རེ་བཙུགས་དོ་ལགས། ཏེ་ཨ་ནི་ལས་རྩིས་ཕོག་པ་ཅིན་ཏེ་ཡོདཔ་ཅིག་ད་ལྟོ་ང་བཅས་ཀྱི་སིལ་མཛོད་ཁང་ནང་ལུ་ཏེ་མེ་ཊིག་ཊོན་110་དེ་རེ་བཙུགས་དོ་ལགས། ཏེ་ཨ་ནི་ང་བཅས་རིག་པ་ཅིག་ཨིན། གཉིས་པ་གསུངམ་ད་ལུ་ད་ནཱ་གིས་གསུང་དོ་བཟུམ་སྦེ་མ་ལག་གི་སྣུམ་ཆོག་ཆོག་ཏེ་གནམ་མེད་ས་མེད་ད་ལྟོ་ར་ཏེ་ཡུལ་ཐོན་འབད་མི་ཚུ་ག་ར་ད་ཨིང་སྐད་ནང་འབད་བ་ཅིན་ཝེག་སིང་ཟེར། ཏེ་ཕྱི་ལས་ཀྱི་ནི་ཁོང་ཝེག་སིང་ཟེར། མ་པ་ཝེགསི་འདི་ཚུ་ཡོད་ནི་ཏེ་ཤིང་འབྲས་ཀྱི་རིགས་ཅིག་ནི་མང་ཤོས་ཅིག་གུ་ལུ་ཨ་ནི་ཝེགསི་ཟེར་ཁོ་ར་གི་ཏེ་རང་བཞིན་གྱི་ཝེགསི་ཡོད་ལགས། ཏེ་ཨ་ནི་ཡོད་པའི་གི་ཁར་ལུ་ཡང་ད་ག་དེམ་ཅིག་སྦེ་རང་བཞིན་གྱི་ཝེགསི་ནི་ང་བཅས་ཀྱིས་ལེགས་ཤོམ་སྦེ་ཕྱག་སྟེ་འབད་བ་ཅིན་ཨ་ནི་ཡོད་ཐོན་ནི་ཡོད་ལགས། ཏེ་ནི་གུ་ལུ་ད་ལྟོ་ཕྱི་ཁ་གི་འདི་ཏེ་རང་བཞིན་གྱི་ཝེགསི་ནི་དབུར་བ་ཅིན་ཏེ་ནང་ཟས་ཀྱི་རླུང་གི་ཏེ་ང་བཅས་ཀྱི་རླུང་ནང་ལུ་ཚད་གཞི་ཡོད་མི་ད་ཀར་བོན་ཌའི་ཨོག་སའིཌ་ལོ་ཨོག་སི་ཇེན་ལོ་ཟེར་མི་ཚུ་ག་ར་ཏེ་ནི་ནང་ང་བཅས་བསྒྱུར་བཅོས་འབད་ཏེ་ཨིང་སྐད་ནང་འབད་བ་ཅིན་མོ་ཌི་ཕའི་ཟེར་ཏེ་མོ་ཌི་ཕའི་འབད་འབད་ནི་འདི་གིས་ཏེ་ཨ་ཙི་ཡུན་རིང་མི་ནི་ཨ་ནི་ཨིན་མས་ཟེར་ཞུ་ནི་སྦེ་ལགས། ཏེ་ནི་མ་པ་ང་བཅས་ཁ་ཐུག་ལས་ད་ལྟོ་ང་བཅས་ཨ་ཙི་ཅིག་ལྟ་རྟོག་ཏུ་འབད་དོ་ལགས། ཏེ་ལ་ལུ་ཅིག་ད་ནི་ནང་ལུ་ཁོང་གིས་ད་རྫས་སྦྱོར་གཞན་དང་གཞན་མི་བླུགས་མི་འདུག་ལགས། ཏེ་ཨ་ནི་འབདཝ་ད་ལུ་ད་རུང་ཏེ་ནང་འཁོད་ཀྱི་ཐོན་སྐྱེད་ཚུ་ག་ར་ལེགས་ཤོམ་ཡོད། ཏེ་ད་གཟུགས་ཁམས་ལུ་ཡང་འཕྲོད་ཟེར་སླབ་སྦེ་ད་རུང་ནི་བཟུམ་གྱི་ཏེ་ད་ཕྱི་ཁ་ལས་ཏེ་སྨན་རྫས་དང་ནི་ཡོད་མི་འབད་བ་ཅིན་ད་རུང་ནི་ཨ་ཙི་ཅིག་མནོ་བསམ་གཏང་དགོ་པས་ལགས། ད་ཅི་ནི་སིལ་མཛོད་ཁང་གི་སྐོར་ལས་ཏེ་མདོར་བསྡུས་ཅིག་གསུང་དགོ་ནི་མས། ག་ཅི་སྨོ་ཟེར་བ་ཅིན་ཕར་ཡོད་མི་གི་ང་བཅས་ཀྱི་ད་སིལ་མཛོད་ཁང་འདི་ནང་ལུ་ཨིན་ཅི་མིན་ཅི་སྤ་རོ་ལུ་སྡོད་མི་འདི་ཚུ་གིས་རྐྱངམ་ཅིག་ད་ཨེ་པཱལ་བཙོང་ས་འདི་སྤ་རོ་རྐྱངམ་ཅིག་མེན་པས་ལགས། ཏེ་ད་ས་གོ་ལེ་ཤ་འདུག་ལགས། ད་འདི་ཚུ་ནང་ལུ་བཙུགས་མི་འདི་གདམ་ཁ་འདི་སྤ་རོ་ལུ་རྐྱངམ་ཅིག་ཕུལ་དོ་བཟུམ་སྦེ་གཞན་ཁ་ལས་ཕར་ཚུ་གིས་གདམ་ཁ་མ་ཐོབ་བཟུམ་སྦེ་གི་ཏེ་ད་ཚོར་སྣང་རེ་བྱུང་ཟེར་ནི་མས། ཏེ་ད་གདམ་ཁ་འདི་ག་དེ་སྦེ་ཕུལ་དོ་ག་ཅིག་ཏེ་གསུང་གནང་སོང་། ལགས་ལགས། ད་མ་པ་ད་ཏེ་ད་ནཱ་གིས་གསུང་དོ་བཟུམ་སྦེ་ཨིན། ད་མང་ཤོས་ཀྱིས་ཏེ་མཁྱེན་མཁྱེན་ལགས། ཏེ་ད་གདམ་ཁ་ནི་ག་དེ་ཕུལ་དོ་ག། ཏེ་ད་ང་བཅས་ཁ་ཐུག་ལས་འབད་དེ་འབད་རུང་ག་ར་ཏེ་ད་ཆུ་དྭངས་མ་ཉ་སེའུ་སྦེ་ཏེ་ད་བཙུགས་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ཏེ་དུས་ཚོད་ཨ་ནེམ་ཅིག་ཁ་ལས་སིལ་མཛོད་ཁང་ནི་སྒོ་ཕྱེཝ་ཨིན་ཟེར་ཏེ་མ་པ་ང་བཅས་ཀྱིས་ནཱ་རྒྱང་མཐོང་ནང་ལས་ཏེ་ད་ཁྱབ་བསྒྲགས་འབད་དོ་ལགས། ཏེ་ཨ་ནེམ་ཅིག་ཁ་ལས་སྒོ་ཕྱེཝ་ཨིན། ད་ཨ་ནཱ་ལུ་བཙུགས་ནི་གི་བློ་འདོད་ཡོད་པ་ཅིན་ཏེ་ག་དེ་སྦེ་འབག་འོང་དགོ་ག། ཏེ་གླ་ཆ་འདི་འབད་བ་ཅིན་ཉིན་ལྟར་གྱི་གླ་ཆ་འདི་ག་དེམ་ཅིག་ཡོདཔ་ཨིན་ན་ཏེ་ཨ་ནི་ག་ར་རྩིས་ལྷབ་འབད་དོ་ལགས། ཏེ་ཨ་ནི་གི་ད་ད་ལྟོ་ཕར་གྱི་གནས་སྟངས་བལྟ་བ་ཅིན་ལགས། ང་བཅས་ཀྱིས་ད་ཏ་རིག་1་ཨིན་ཟླ་དགུ་པའི་ཏ་རིག་1་ལས་འགོ་བཙུགས་ནི་ཟེར་བ་ཅིན་ཏེ་ག་ར་གིས་ཨིན་ཟླ་བརྒྱད་པའི་གི་ཏ་རིག་ 30 31 དེ་ཅིག་ཁ་ལས་ཏེ་ག་ར་གར་ལམ་ནང་འདི་ཏེ་ཨེ་པཱལ་འབག་སྦེ་ལགས་ཏེ་ལེན་ཏེ་སྦེ་སྡོད་འོང་ལགས། ཏེ་ནི་ནང་འདི་གཉིས་ལས་ཐིམ་ཕུག་སྤ་རོ་ཟེར་ནི་མེད། ང་བཅས་ག་ར་དབྱེ་བ་ཕྱེ་སྟེ་སྦེ་མེད་ལགས། ཏེ་རྒྱལ་ཡོངས་ཀྱི་བཅའ་ནི་མེད། ག་ར་ཏེ་བཞག་སའི་གི་ས་གོ་འདི་ཏེ་ག་ར་ང་བཅས་མི་སེར་གྱི་དོན་ལུ་ཨིན། ཏེ་ག་ར་ཅོག་ར་འཐད་ལགས། ག་ར་ལུ་གྲོགས་རམ་ཕུལ་དོ་ལགས། ལགས། ད་ཅི་ཨ་ནི་གསུང་ཨ་ནི་ཅིག་ཁག་ཆེ་ཤོས་ཅིག་མཇུག་བསྡུ་ད་ལྟོ་གི་དྲི་བ་མཇུག་བསྡུ་ར་འདི་ཞུ་དགོ་ནི་མས། ད་ང་བཅས་ར་པོསཊ་ཧར་ཝེསཊ་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་གི་ཁ་ཐུག་ལས་ད་ཕར་འགྱོ་སྟེ་ར་སྦྱོང་བརྡར་བྱིན་ནི་མེན་པར་ཞིནམ་ལས་ལ་ལུ་ཅིག་ཏེ་ད་གོ་སྐབས་ལེན་ཞིནམ་སྦེ་ཏེ་ད་ང་བཅས་ར་གི་མཐུན་རྐྱེན་འདི་ཚུ་གི་ཏེ་ད་ག་ཅི་གུ་ཅིག་བཟོ་ནི་ད་རྣམ་པ་སྣ་ཚོགས་བཟོ་ནི་འདུག་པ་སྨོ་ཤིག་ལགས། ཇེམ་ལོ་པི་ཀལ་ལོ་ལེ་ཤ་བཟོ་ནི་གི་ཐབས་ཤེས་དང་རིག་པ་ཡོད་མི་འདི་ཚུ་ག་དེམ་ཅིག་སྦེ་ནཱ་འབད་སར་བཅར་འགྱོ་ཞིནམ་འབད་བ་ཅིན་གོ་སྐབས་ཡོད་ག་ལགས། ཨིན་ཅི་མིན་ཅི་ནཱ་བུ་ཕར་འགྱོ་སྟེ་ཞིནམ་སྦེ་ཁོང་གི་ས་གོ་ནང་འགྱོ་ཞིནམ་སྦེ་དཔེ་བྱིན་མི་དང་སྦྱོང་བརྡར་བྱིན་མི་རྐྱངམ་ཅིག་ཨིན་ན། སྦྱོང་བརྡར་ཕར་ཞུ་བ་ཞིནམ་ལ་ལུ་ཅིག་རོགས་བརྒྱུད་འཕྲིན་གྱི་ཐོག་ལས་འབད་རུང་འདྲ་ཏེ་ཕར་དོན་རྐང་བཙུགས་སྦེ་འོང་ཞིནམ་ལས་ང་ཨ་ནི་བཟུམ་གྱི་རིག་པ་ཅིག་སྟོན་ཞིནམ་སྦེ་ལཱ་འབད་དགོ་མནོ་ཡོད་ས་ཁྱེད་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཡོད་ག་ཟེར་བའི་གི་གོ་སྐབས་ཞུ་བར་བཅར་མི་རེ་ཡོད་ག། ཞུ་ནི་གོ་སྐབས་ཡོད་ག་ཅིག་ལགས། ལགས། ད་ནི་ད་ལྟོ་གནས་སྟངས་ཨ་ནེམ་ཅིག་ནང་ལུ་ཏེ་མི་སེར་མང་ཤོས་ཅིག་རོགས་ཁོང་རའི་གི་སྤྲོ་བ་ལ་ལུ་ཅིག་དཔེ་ཆ་ལྟ་དེ་ནི་ལས་ཏེ་ཨ་ནི་བཟུམ་སྦེ་ད་བཟོ་བཏུབ་པས་ཟེར། བཟའ་ཆས་ཀྱི་བཟོ་སྦྱོར་ཨ་ནི་བཟུམ་སྦེ་བཟོ་བཏུབ་པས། མཐུན་རྐྱེན་ང་བཅས་ནང་ཡོད། ད་འབད་ནི་གི་གོ་སྐབས་ཅིག་ལེན་དགོ་པས་ཟེར་མང་ཤོས་འོང་མི་ཡོད་ལགས་ད་ལྟོ་ཡང་། ལགས། ཏེ་ཧེ་མ་ཡང་ང་བཅས་ཀྱིས་ད་ཕར་མཁན་རིན་རྣམ་གསུམ་ལོ་ནི་ལས་འབྲུ་སྣ་དགུ་ལོ་ཨ་ནི་ཚུ་ཡང་ག་ར་ང་བཅས་ཏེ་ཕར་ལས་ང་བཅས་ཀྱི་རྡོ་རྗེ་ཁ་སྡོད་སྦྱོང་བརྡར་ཕར་ལས་ལེན། ཏེ་ད་ཁོང་གིས་ལཱ་ཨ་ནི་སྦེ་འགོ་བཙུགས་བཙུགསཔ་ཨིན་ལགས། ལགས། ཏེ་ཨ་ནི་ད་ལྟོ་ཡང་ད་མ་ཤེས་མི་ད་ལྟོ་སོ་སོ་མ་ཤེས་མི་ཡོད་དེ་འབད་རུང་ད་ད་རིས་ལས་འགོ་བཙུགས་ཏེ་ཝའི་ཨ་ནེམ་ཅིག་འདུག། ཏེ་ང་བཅས་སྦྱོང་བརྡར་གྱི་གོ་སྐབས་ཅིག་ལེན་དགོ་ནི་མས་ཟེར་བ་ཅིན་ཏེ་ང་བཅས་ཀྱིས་ག་དེ་དྲག་དྲག་ཆ་རོགས་འབད་ནི་ཟེར་ཞུ་ནི་སྦེ་ལགས། ལགས། ད་མཇུག་ར་ནཱ་གི་ཁ་ཐུག་ལས་ད་ད་རིས་ང་བཅས་ར་མང་ཤོས་ར་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་དང་རིག་པ་སྤེལ་ནི་གི་ཏེ་ད་ལས་རིམ་འབདཝ་ད་ལུ་ཆད་ལུས་རེ་ཡོད་པ་ཅིན་གསུང་ནི་གོ་སྐབས་ཕུལ་གེ་ལགས། ལགས། ད་མ་པ་ད་ལྟོ་ང་བཅས་མདོར་བསྡུས་སྦེ་ཏེ་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ཁ་ཐུག་ལས་ཏེ་ལཱ་འགན་ལས་སྣ་ག་དེ་སྦེ་ཡོད་ག་ར་ད་ལྟོ་མདོར་བསྡུས་སྦེ་ཕུལ་ཡི་ལགས། ད་ནི་གི་ཁར་ལུ་ད་ཁ་སྐོང་དུམ་གྲ་ཅིག་ཞུ་དགོ་མི་འདི་ད་ལྟོ་སོང་སོང་ང་བཅས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། སོ་ནམ་ལས་ཁུངས་ཀྱི་འོག་ལུ་ཨིན་ལགས། ད་ད་ལྟོ་ལས་དུས་ཅི་ལས་འགོ་བཙུགས་ཏེ་སྦེ་ཏེ་ང་བཅས་ག་ར་སོ་ནམ་ཚོང་འབྲེལ་དང་མཉམ་ལས་སྡེ་ཚན་གྱི་ཏེ་ལས་ཁུངས་ནང་ལུ་ཨིན་ལགས། ད་ཨ་ནི་འབདཝ་ལས་ཏེ་མ་གི་ཏེ་ང་བཅས་ཀྱིས་ད་ལྟོ་ལཱ་འབད་བའི་གི་འཕྲོ་མཐུད་ནང་ལུ་སྦེ་ཏེ་དུམ་གྲ་ཅིག་ད་ཨ་ནི་ལུ་འཕྲོ་མཐུད་ཡོད་མི་འདི་ཏེ་ང་བཅས་ག་ར་ཏེ་མཐུན་རྐྱེན་འདི་ཏེ་ང་བཅས་ནཱ་ལུ་སོ་ནམ་གྱི་མཐུན་རྐྱེན་མེདཔ་མེན་ལགས། ལེ་ཤ་ཅིག་ར་ཐོན་དོ་ལགས། ཏེ་ག་ར་ལ་ལུ་ཅིག་ཕར་ལུ་འཛིན་སྐྱོང་ལེགས་ཤོམ་འབད་མ་ཚུགསཔ་ལས་བརྟེན་ཏེ་མེདཔ་འགྱོ། ཏེ་འབག་སྟེ་འོང་ཁྲོམ་ཁར་བསྐྱལ་ཏེ་འབད་རུང་ཏེ་ནཱ་གིས་གསུང་དོ་བཟུམ་སྦེ་ཨིན། ལ་ལུ་ཅིག་ཡོད་ཆེམ་ཆེ་ལ་ལུ་ཅིག་ལེགས་ཤོམ་འདུག་ཟེར། ང་བཅས་ཀྱིས་ཐོན་མི་ནི་ཨ་ཙི་ཙི་ཏེ་ད་མམ་འཇའ་སི་སི་ལྟོ་ངོ་མ་འདི་ཀ་ཀ་སྦེ་མཐོངམ་མས། ད་ནི་མི་དགོ་པས་ཟེར། ཏེ་ལ་ལུ་ཅིག་གིས་ཨ་ནེ་སྦེ་ཟེར་དོ་འོང་། ཨིན་དེ་འབད་རུང་ད་ང་བཅས་ཀྱིས་མནོ་བསམ་ལེ་ཤ་གཏང་དགོ་པས་ལགས། ཁེ་ཕན་ཅིག་བལྟ་དགོ་པས་ལགས། ད་ང་བཅས་ཀྱི་ནཱ་ལུ་མཐུན་རྐྱེན་སོ་ནམ་གྱི་མཐུན་རྐྱེན་ཐོན་མི་འདི་ཏེ་ད་ཁེ་ཕན་ལུ་བལྟ་སྟེ་འབད་བ་ཅིན་ཏེ་རང་བཞིན་གནས་སྟངས་ཀྱི་ཁེ་ཕན་ཅིག་འདུག་ལགས། ད་ཅ་ནམ་ཕྱི་ཁ་ལས་འབག་འོང་པ་ཅིན་སྐྱེལ་འདྲེན་འབད་དགོ་པས། ནཱ་ལུ་འོངམ་ད་ལུ་དེ་ལས་ནཱ་ཐོན་མི་འགོ་ལས་ཏེ་ང་བཅས་ཀྱིས་ད་ལྟོ་ད་རྒྱ་གར་གཞུང་ལས་ཉོ་སྟེ་འབད་རུང་ཏེ་ང་བཅས་ཀྱི་ནཱ་ཡོད་མི་ནང་འཁོད་ཡོད་མི་གི་རྒྱུ་ནོར་ནི་ག་ར་ཕྱི་ཁར་འགྱོ་དགོ་པས་ལགས། ལགས། ཏེ་ཁེ་ཕན་དུ་ཁེ་ཕན་གྱི་རྩིས་ལས་རྐྱབ་པ་ཅིན་དུ་ལེ་ཤ་འདུག་ལགས། ད་ང་བཅས་ཀྱིས་ནི་ཏེ་དུམ་གྲ་ཅིག་ད་མ་པ་ལས་མི་ཐབས་མེད་དེ་འབད་བ་ཅིན་དུ་ཐབས་ར་མིན་ནུག། ཡོད་དེ་འབད་བ་ཅིན་ང་བཅས་ཀྱིས་ཅ་ནམ་ནི་ཉོ་ཟ་ཚུགས་པ་ཅིན་ཏེ་མནོ་བསམ་ལེགས་ཤོམ་སྦེ་གཏང་དགོ་པས་ལགས། ད་ང་བཅས་ཀྱིས་ཅ་ནམ་ད་དཔེར་ན་ཉ་ཁ་ཅུ་ཆ་པ་ཅིག་ཉོ་ཟ་བ་ཅིན་ཏེ་ནི་ཉ་ཁ་ཅུ་ལཱ་འབད་མི་འདི་ཏེ་ཁོ་གི་ལཱ་ཨ་ཙི་ཐེབས་འོང་ནི་མས་པ་ལགས། ད་ཨ་ནི་འབདཝ་ད་ཁོ་གིས་ཝའི་ཨ་ནཱ་ལུ་ཅ་ནམ་ཏེ་མཐུན་རྐྱེན་ཅིག་ལེགས་ཤོམ་སྦེ་བཏོན་ཚུགས་པ་ཅིན་ནི་ནང་ང་བཅས་ལཱ་གི་གོ་སྐབས་ཡོད་ཟེར་ཏེ་ལཱ་གི་གོ་སྐབས་བྱིན་ཚུགས་ནི་མས་ལགས། ཏེ་ཨ་ནི་ལས་ང་བཅས་ནཱ་ལུ་ཡོད་མི་གི་ཏེ་ད་ཏི་རུ་འབད་རུང་འདྲ་ད་ང་བཅས་ཀྱི་རྒྱུ་ཅ་ལ་འབད་རུང་འདྲ་ག་ར་ང་བཅས་ནང་འཁོད་ནང་སྡོད་ནི་མས་ལགས། ལགས་སོ་ལགས་སོ། ཏེ་ཨ་ནི་བཟུམ་སྦེ་མ་པ་ཁེ་ཕན་ལེ་ཤ་འདུག། ཏེ་ཨ་ནི་འབདཝ་ལས་ད་རིས་ང་བཅས་ད་ལས་ཁུངས་ཀྱི་ཁ་ཐུག་ལས་སྦེ་གསོལ་ཐབ་བཟུམ་ཅིག་ལགས། ཏེ་ད་ང་བཅས་ཀྱི་ནཱ་བཙུགས་མི་གི་ཏེ་རང་བཞིན་གྱི་མཐུན་རྐྱེན་ཨིན། ཏེ་ག་དེ་དྲག་དྲག་ཏེ་ད་ནཱ་གི་མཐུན་རྐྱེན་ནི་རུང་བཞེས་ཚུགས་པ་ཅིན་ཏེ་གནམ་མེད་ས་མེད་ང་བཅས་རྒྱལ་ཁབ་ལུ་ཕན་ཐོགས་ནི་མས་ཟེར་ཞུ་ནི་སྦེ་ལགས། ལགས་ལགས། བཀའ་དྲིན་ཆེ་ལགས། ད་རིས་ང་བཅས་ར་ རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་གི་ལས་རིམ་དོ་ཤིང་དེ་བཞིན་ཚེ་རིང་མཆོག་ནཱ་བྱོན་ཞིནམ་ལས་ཏེ་གཙོ་བོ་ར་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ལཱ་དང་འགན་ཁུར་དེ་ལས་དེ་བཟུམ་སྦེ་ད་རེས་ཀྱི་ཏེ་ད་ནམ་དུས་དང་བསྟུནམ་ད་ལུ་ཏེ་ཨེ་པཱལ་དང་འབྲེལ་བའི་གི་ཚོང་འབྲེལ་འཐབ་ནི་དང་དེ་གུ་ལུ་ཏེ་ད་གོ་བརྡ་སྤེལ་ནི་གི་ལས་རིམ་ཅིག་གོ་སྐབས་བཞེས་ཞིནམ་ལས་དེ་གི་སྐོར་ལས་གོ་བརྡ་ལེགས་ཤོམ་སྦེ་ར་ཏེ་སྤེལ་གནང་མི་ལུ་བྱོན་གནང་མི་ལུ་བཀའ་དྲིན་ཆེ། དེ་བཟུམ་སྦེ་ར་ཨིན། ད་སླབ་སྲོལ་ཡོད་དོ་བཟུམ་སྦེ་ཞིནམ་ལས་གསེར་རང་ལུ་བཞག་ཞིནམ་ལས་ར་རོགས་ལས་ཏེ་འཚོལ་ཟེར་བའི་གི་དཔེ་བཟུམ་སྦེ་མེན་པར་ཞིནམ་ལས་ཏེ་གཙོ་བོ་འདི་ར་ང་བཅས་ར་རྒྱལ་ཁབ་ནང་ལས་ཐོན་མི་གི་ཐོན་ཤུགས་མས། ཏེ་དེ་ཉོ་སྟེ་སྦེ་བཞག་འགྱོ་བ་ཅིན་དང་པ་མ་དངུལ་ཕྱི་ཁར་མ་འགྱོ་བའི་གི་ཁེ་ཕན་འདུག། གཉིས་པ་ཟེརཝ་ད་ལུ་ཏེ་དེ་ནང་ལུ་རྫས་སྦྱོར་དང་སྨན་རིགས་འདི་ཚུ་གནམ་མེད་ས་མེད་ཏེ་ཏག་ཏག་མེདཔ་ལས་བརྟེན་ཞིནམ་ལས་ཏེ་རང་གི་གཟུགས་ཁམས་འཕྲོད་བསྟེན་ལུ་ཏེ་གནོད་པ་མ་ཕོག་པའི་ཁེ་ཕན་འདི་ཚུ་འདུག། ཨ་ནི་འབདཝ་ལས་བརྟེན་ཞིནམ་ལས་ནང་འཁོད་ཀྱི་ཐོན་སྐྱེད་འདི་ཏེ་ད་ཉོ་སྟེ་སྦེ་ཏེ་བཞེས་ནི་གི་གདམ་ཁ་འདི་ར་གནང་ཚུགས་པ་ཅིན་ཟེར་བའི་གི་ཏེ་དྲན་གསོ་ཅིག་ང་བཅས་ར་ད་རེས་ཀྱི་ལས་རིམ་གྱི་བཅུད་དོན་དེ་ལུ་གཞི་བཞག་ཞིནམ་ལས་ཏེ་ཕུལ་ཡོདཔ་ལས་བརྟེན་ཏེ་སྦེ་དེ་ཅིག་ཐུགས་ལུ་བསྣམས་ཞིནམ་ལས་ཏེ་ད་ནང་འཁོད་ཀྱི་ཐོན་སྐྱེད་འདི་ཚུ་ལུ་ཏེ་ཉོ་ནི་དེ་ལས་དེ་བཟུམ་ཏེ་སྤྱོད་ནི་ནང་ལུ་ཏེ་རྒྱབ་སྐྱོར་ག་དེ་མཛད་ད་ཟེར་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་ཧིང་བསམ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་23་དྲོ་པ་ཆུ་ཚོད་10་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600 ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་5་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་32260000 དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ཝ་ཧ་ཁུ་རུ་འགྲན་བསྡུར་2022་འདི་སྤྱི་ཟླ་9་པའི་སྤྱི་ཚེས་2་ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་ཐོན་དངུལ་ཀྲམ་7500་སྦེ་སྤྱི་ཟླ་8་པའི་སྤྱི་ཚེས་25་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40་འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32་འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000་དང་རྡོ་རྗེ་མཐོ་ཤོས་ལུ་དངུལ་ཀྲམ་4000་ཡོད་ཟེར་ཨིན་མས། ཁ་གསལ་དོན་ལུ་77800803་དང་77380077་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་སྤྱི་སྐྱོན་དགུ་ནད་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་ཆུ་ཚོད་8་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱ་མི་ཚོགས་སྡེ་གིས་དགེ་ལེགས་ཕུག་ལུ་ཁྲིམས་དོན་ལས་སྡེ་ཅིག་གིས་གཡོ་སྒྱུ་འབད་མི་ལུ་བརྟེན་ཏེ་ཆོག་ཐམ་ཆ་མེད་བཏང་ནུག། ད་ས་དྲུག་པ་གསར་སྤང་ཆོས་འཁོར་གླིང་ལུ་གླངམོ་ཆེ་ཅིག་གིས་ཕོ་སྐྱེས་ཅིག་བསད་དཔ་ཨིན་མས། བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དེ་ནངས་པ་ལས་འགོ་བཙུགས་ནི་ཨིན་མས། ད་གནས་ཚུལ་ཁ་གསལ། འབྲུག་གི་རྒྱ་མི་ཚོགས་སྡེ་གིས་ཁ་ཙ་དགེ་ལེགས་ཕུག་ལུ་སྒེར་གྱི་ཁྲིམས་དོན་ལས་སྡེ་ཅིག་གིས་གཡོ་སྒྱུའི་ལཱ་ངན་འབད་མི་ལུ་བརྟེན་ཆོག་ཐམ་ཆ་མེད་བཏང་ཡོདཔ་ཨིན་མས། ཏེ་དེ་ཡང་དཀར་མཛེས་ཁྲིམས་དོན་ལས་སྡེ་གི་མིང་ཐོག་ཁ་ལུ་ཆོག་ཐམ་ཡོད་མི་གི་ཇོ་བདག་དེ་བཙོན་ཁང་ནང་ཡོདཔ་ཨིན་རུང་ཏེ་ཆོག་ཐམ་དེ་མི་གཞན་མི་ཅིག་གིས་ཚོང་ལཱ་འཐབ་སྟེ་ཡོད་པའི་ཟླ་གསུམ་པའི་གི་ཤུལ་ལུ་ཆ་མེད་བཏང་ནུག། གནད་དོན་འདི་ཡང་སེམས་ཅན་ཚེ་ཐར་ཚོགས་པ་འདི་གི་ལུང་ཕྱོགས་ཀྱི་འགོ་འདྲེན་པ་ཚེ་རིང་དཔལ་འབྱོར་དང་ཁོ་གི་ཁྲིམས་དོན་ངོ་ཚབ་བཀྲ་ཤིས་སྟོབས་རྒྱས་ཀྱིས་ཁྲིམས་དོན་གྱི་ལཱ་ཚུ་འབད་བའི་སྐབས་ལུ་འཐུས་ཚད་ལས་བརྒལ་ཏེ་ལེན་ཡོདཔ་སྦེ་ཉོགས་བཤད་བཀོད་པའི་ཤུལ་ཐོན་ནུག། དེ་ཡང་ཁོང་གཉིས་ཀྱིས་ཚོགས་པ་འདི་གི་ཁྲིམས་དོན་གྱི་ཡིག་ཆ་ཚུ་བཟོ་བའི་ཚེ་དངུལ་ཀྲམ་འབུམ་གཉིས་ལྷགཔ་ཅིག་ལེན་ཡོདཔ་སྦེ་ཉེས་འཛུགས་བཀོདཔ་ཨིན་མས། དེ་རྒྱབ་མི་ཚོགས་སྡེ་གིས་ཞིབ་དཔྱད་འབད་བའི་སྐབས་ལུ་སེམས་ཅན་ཚེ་ཐར་ཚོགས་པའི་འགོ་འདྲེན་པ་གིས་དཀར་མཛེས་ཁྲིམས་དོན་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་འདི་བཀྲ་ཤིས་སྟོབས་རྒྱས་ཨིནམ་སྦེ་བརྩི་མི་འདི་མེན་པས་ཟེར་ཨིན་མས། ད་རུང་ཚོགས་སྡེ་འདི་གིས་དངུལ་གྱི་འབྱོར་རྟ་ཚུ་གཞན་མི་ཁྲིམས་དོན་ཡིག་ཚང་ཅིག་གིས་ལག་ལེན་འཐབ་སྟེ་ཡོདཔ་ཨིནམ་ད་ཁྲིམས་དོན་ཡིག་ཚང་འདི་གི་ཇོ་བདག་འདི་ཕྱིའི་རྒྱལ་ཁབ་ནང་ལུ་སོང་སྟེ་ཡོད་མི་ཅིག་ཨིནམ་སྦེ་བདའ་ཟུན་ནུག། དེ་མ་ཚད་ཁོང་མི་ངོམ་གཉིས་ཀྱིས་དངུལ་སྤྲོད་ཡོད་པའི་འབྱོར་རྟ་ཁལ་གཅིག་བཞི་དེ་ཅིག་ཡོདཔ་ཨིན་མས། དེ་རྒྱབ་མི་ཚོགས་སྡེ་དང་འཁྲིལ་བ་ཅིན་བཀྲ་ཤིས་སྟོབས་རྒྱས་ཀྱིས་གཞན་མི་ཁྲིམས་དོན་ཡིག་ཚང་གི་འབྱོར་རྟ་ལག་ལེན་འཐབ་མི་འདི་གཡོ་སྒྱུའི་ལཱ་ངན་ཅིག་ཨིན་ཟེར་བཤད་ཅི། དེ་འབདཝ་ལས་བཀྲ་ཤིས་སྟོབས་རྒྱས་ཀྱིས་འབད་མི་ཚུ་ད་རུང་ཞིབ་དཔྱད་འབད་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་ལུ་སྙན་ཞུ་འབད་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། མོང་སྒར་གྱི་ཁྲིམས་སྲུང་འགག་པ་གིས་བཟོ་སྐྲུན་གྱི་ས་གོ་ནང་ལས་ཅ་ཆས་ཚུ་ཨརཝ་བརྐུ་ཡོད་པའི་དོགས་པ་ལས་བརྟེན་ཏེ་ཕོ་སྐྱེས་གཉིས་བཟུང་ནུག། དེ་སྐྱེས་ལོ་18་དང་19་ལང་མི་དོགས་པ་ཅན་གཉིས་ཀྱིས་ཧེ་མ་ཁོང་གཉིས་ལཱ་འབད་སའི་གི་ས་གོ་ཅིག་ཨིན་མི་ཤིང་བྲག་ཁ་གི་ས་གོ་ནང་ལས་དངུལ་ཀྲམ་80000་གནས་པའི་ཅ་ཚུ་ཨརཝ་བརྐུ་ཡོདཔ་ཨིན་མས། དེ་ཁྲིམས་སྲུང་འགག་པ་གིས་དོགས་པ་ཅན་གཉིས་དེ་གཟའ་ལྷགཔ་གི་ཚེ་བཟུང་ཡོདཔ་ད་རྩོད་གཞི་དེ་ད་རེས་རྫོང་ཁ་ཁྲིམས་ཀྱི་འདུན་སར་བསྐྱལ་ནུག། རྒྱལ་ཁབ་ནང་ཆུ་ཤོག་ལག་ལེན་འཐབ་མ་ཆོག་པའི་གི་ལམ་ལུགས་འདི་འགོ་དང་པ་ར་ལོ་20་ལྷགཔ་ཅིག་གི་ཧེ་མ་འགོ་བཙུགས་ཡོདཔ་ཨིན་རུང་ད་རེས་ཆུ་ཤོག་གི་ཕྱགས་སྙིགས་ཚུ་ས་གོ་ག་ཏེ་ཡང་མཐོངམ་ཨིན་མས། དེ་ཆུ་ཤོག་ལག་ལེན་འཐབ་ནི་ལས་བཀག་ཆ་འབད་ནི་གི་ལམ་ལུགས་འདི་ལེགས་ཤོམ་སྦེ་མཇུག་མ་བསྡུ་བའི་ཤུལ་ལམ་ལུགས་འདི་ལོག་ཅི་ར་ལག་ལེན་འཐབ་མི་དང་འབྲེལ་མཇུག་ར་སྤྱི་ལོ་2019་ལུ་ལོག་འགོ་བཙུགས་ཡོདཔ་ཨིན། ཨིན་རུང་དེ་གིས་ཡང་བཅུད་ཅིག་བཏོན་མ་ཚུགས་པར་ཡོདཔ་ལས་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་མི་ལུ་ཐོ་ཕོག་དོ་ཡོདཔ་ཨིན་མས། ཐིམ་ཕུག་མེ་མེ་ལ་ཁ་ལུ་ཡོད་པའི་ཕྱགས་སྙིགས་བཀོ་སའི་ས་གོ་ནང་ཆུ་ཤོག་གི་ཕྱགས་སྙིགས་ཚུ་ལྟེམ་ལྟེམ་སྦེ་མཐོང་དོ་ཡོདཔ་ལས་མི་ཚུ་གིས་ཆུ་ཤོག་ག་དེམ་ཅིག་ལག་ལེན་འཐབ་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཆུ་ཤོག་གི་ཕྱགས་སྙིགས་ཚུ་ཡང་གཅིག་ཐིམ་ཕུག་བྱ་འཁོར་སོ་ནམ་ཁྲོམ་ཚོམས་ལས་ཐོན་དོ་ཡོདཔ་ད་དེ་ཡང་མི་ཚུ་གིས་ཤིང་འབྲས་དང་འབྲུ་སྣ་དེ་ལས་ཚོད་བསྲེ་ཚུ་བཙུགས་ནིའི་དོན་ལུ་ཆུ་ཤོག་ཚུ་ལག་ལེན་འཐབ་ཨིན་མས། ཚོང་པ་ཚུ་གིས་སླབ་མི་ནང་མི་ཚུ་གིས་ཉོ་ཚོང་རྐྱབ་པར་འོང་པའི་སྐབས་ཕད་ཅུང་དང་ཧོད་ཚུ་ག་ནི་ཡང་འབག་མི་འོང་དོ་ཡོདཔ་ལས་ཁོང་ལུ་ཆུ་ཤོག་ཚུ་མ་བྱིན་པ་ཅིན་ཚོང་ར་ཉོ་མི་བཏུབ་པས་ཟེར་བཤད་ཅི། རོགས་ཚོང་ཅིག་ཉོ་དོ་ན་ཏེ་སྣོད་ཅིག་སྒྲིང་སྒྲི་སྦེ་དགོ་པས། ཏེ་ཆུ་ཤོག་འདི་ཚུ་ལེན་སྦེ་ཏེ་ང་བཅས་ཆུ་ཤོག་འདི་ལག་ལེན་འཐབ་དོ། ཏེ་ཆུ་ཤོག་འདི་ད་ནཱ་པེག་རྐྱབ་ནི་འབད་རུང་ཆུ་ཤོག་འདི་དགོ་པས། རོགས་ལུ་བསྐྱལ་ནི་འབད་རུང་ཆུ་ཤོག་ཀེ་ཇི་དོ་གསུམ་ཅིག་འབག་འོང་། ལ་ལུ་ཅིག་འདི་ཀེ་ཇི་གོང་འབག་རུང་གིས་སྣོད་དགོ་པས་ཟེར་འདྲི་ཆོག་མས། ད་ཀེ་ཇི་གོང་ལུ་འདི་ང་བཅས་ནཱ་སྣོད་མིན་འདུག་ནི་ཆུ་ཤོག་འདི་ཉོ་དོ་གནམ་མེད་ས་མེད་དགོ་མས་ཟེར་ང་བཅས་ཀྱིས་བསྐྱལ་དོ་མས། ཏེ་དེ་དོ་གསུམ་ཅིག་འབག་པའི་སྒང་ལས་ཏེ་སྣོད་ཅིག་བྱིན་ར་བྱིན་དགོ་པས། སྣོད་མེད་པ་ཅིན་ང་བཅས་མི་དགོ་ཟེར་མེན་པ་གིས་འབག་མི་བཏུབ་པས་རོགས་ཀྱིས། ཏེ་ཧེ་མ་འབད་བ་ཅིན་ཨ་ནི་གཞུང་གིས་ག་ཅི་ལོ་ཕད་ཅུང་བཟུམ་ཅིག་གནང་སྦེ་འདུག་པ་ལགས། ཨ་ནི་གིས་ཏེ་ང་བཅས་ཆུམ་འདི་ཨ་ཙི་ཅིག་ཡོད་པས་སྨོ་ལགས། ཀེ་ཇི་གསུམ་བཞི་དེ་ཅིག་བླུགསཔ་ཅིག་ར་ཏེ་འབག་འགྱོཝ་མས་ལགས། ཏེ་མི་འདི་ཚུ་གིས་ཀོམ་པི་ལེན་འབད་དེ་ལས་ཀསི་ཊ་མར་ར་མི་འོང་མས་ལགས། ཚོང་ཉོ་མི་ར། དེ་ལས་ཧོང་འདི་ཚུ་གིས་ནཱ་ཐིམ་ཕུག་མི་སེར་ག་ར་གིས་སྨོ་ཟེར་ཚོང་ཉོ་འོང་མས་ག་ལས་ག་ར་གིས་ལགཔ་སྟོངམ་མི་འོང་མས་ལགས། ཧོད་ར་འབག་མི་འོང་མས་པ་ལགས། དེ་མ་ཚད་ཁོང་ཆ་ཁྱབ་ཀྱིས་བཤད་མི་ནང་ཆུ་ཤོག་ཚུ་གིས་ཚོད་བསྲེ་དང་འབྲུ་སྣ་དེ་ལས་ཤིང་འབྲས་ཚུ་མེདཔ་ཐལ་མ་བཅུག་པར་བཞག་ནི་ནང་ཕན་ཐོགས་པས་ཟེར་ཨིན་མས། ནཱ་ལས་མེ་མེ་ལྷ་ཁང་ལུ་ཕྱགས་སྙིགས་ཉིནམ་རེ་ནང་ཚར་གསུམ་དེ་རེ་འབག་དོ། ཕྱགས་སྙིགས་འདི་ཚུ་ག་ར་སླ་བསྲེ་སྟེ་འབགཔ་ཨིན། ཕྱགས་སྙིགས་ཚུ་གི་གྲས་ལས་མང་ཤོས་ར་ཤོག་གུ་གི་སྒྲོམ་དང་ཆུ་ཤོག་འོང་། གཞུང་གིས་དམིགས་ཡུལ་ལེགས་ཤོམ་ཅིག་བརྩམས་ཏེ་སྦེ་ཆུ་ཤོག་བཀག་དམ་འབད་རུང་ད་རེས་ནངས་པ་ག་ར་གིས་ཏེ་ཆུ་ཤོག་འདི་ལག་ལེན་འཐབ་དང་འཐབ་བཞིན་པ་འདུག་ལགས། ཏེ་ཨ་ནི་སྦེ་མཇལ་བལྟཝ་ད་ལུ་ད་གཞུང་གིས་འབད་དེ་འབད་ཟེར་རུང་ཏེ་འདི་བཀག་དམ་ཅིག་འབད་བཞགཔ་མ་གཏོགས་ལམ་ལུགས་འདི་ཚུལ་བཞིན་དུ་སྦེ་ག་ནི་ལག་ལེན་མ་འཐབ་བཟུམ་སྦེ་དེ་སྦེ་ར་མཇལཝ་མས་ལགས། ཏེ་གཉིས་པ་ཚུ་འདི་ང་བཅས་ར་མི་སེར་ལག་ལེན་འཐབ་མི་འདི་ཚུ་གིས་འབད་དེ་འབད་ཟེར་རུང་ཏེ་ཚོང་བཙོང་མི་ཟེར་མ་ཟེར་མི་ཉོ་མི་ཟེར་མ་ཟེར་མི་ཆུ་ཤོག་འདི་སྣང་མེད་སྦེ་ཏེ་ནཱ་ལས་ཉོ་ཕར་ལུ་བཀོ་ཕར་ལས་ཉོ་ཚུར་ལུ་བཀོ་ཏེ་ཚོང་ཆུང་ཀུ་རེ་རེ་དང་ཆུ་ཤོག་རེ་རེ་ལག་ལེན་འཐབ་སྦེ་འབད་མི་འདི་ལས་བརྟེན་ཏེ་མེན་ན་ཟེར་མནོ་ཡི། ཏེ་མི་ལ་ལུ་ཅིག་གིས་སླབ་མི་ནང་ཆུ་ཤོག་ལག་ལེན་འཐབ་ནི་ལས་བཀག་ཆ་འབད་ནི་འདི་གིས་ཆུ་ཤོག་གི་གོང་འདི་ཡར་སེང་འགྱོ་བཅུག་སྟེ་ཡོདཔ་ཨིན་མས། དེ་ཡང་ལོ་གསུམ་དེ་ཅིག་གི་ཧེ་མ་ལམ་ལུགས་འདི་ལག་ལེན་མ་འཐབ་པའི་སྐབས་ཆུ་ཤོག་ཀེ་ཇི་རེ་ལུ་དངུལ་ཀྲམ་150་གནས་དོ་ཡོདཔ་ཨིན་རུང་ད་རེས་དངུལ་ཀྲམ་250་གུ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་དང་འཁྲིལཝ་ད་ལམ་ལུགས་འདི་ལེགས་ཤོམ་ལག་ལེན་འཐབ་ཚུགས་ནིའི་དོན་ལུ་མི་ག་ར་གིས་ཚོང་ཁང་ཚུ་ནང་ལས་ཆུ་ཤོག་ཚུ་ལེན་ནི་ལས་འཛེམ་དགོ་ཟེར་བཤད་ཅི། དེ་ཡང་ལྷན་ཚོགས་འདི་གིས་བཀོད་མི་ནང་མི་ཚུ་ཉོ་ཚོང་རྐྱབ་པར་འགྱོ་བའི་སྐབས་ཁྱིམ་ནང་ལས་ཕད་ཅུང་འབག་འགྱོ་མི་འདི་གིས་ ཆུ་ཤོག་འདི་བཀག་ཆ་འབད་ཚུགས་ཟེར་ཨིན་མས། The shopkeepers feel that ཚོང་པ་ཚུ་གིས་ཚོང་ཉོ་བར་འོང་མི་ཚུ་ལུ་ཆུ་ཤོག་དང་ཕད་ཅུང་ཚུ་བྱིན་ནི་འདི་ཁོང་རའི་འགན་ཁུར་ཅིག་ཨིནམ་བཟུམ་སྦེ་ཚོར་སྡོདཔ་མས། ང་བཅས་ལུ་ཞིབ་དཔྱད་འབད་མི་ཚུ་ལངམ་སྦེ་མེད་ནི་འདི་གིས་ཁྲིམས་ལུགས་འདི་དམ་དམ་སྦེ་ལག་ལེན་འཐབ་མ་ཚུགས། ཨིན་རུང་ཨ་ནི་འདི་ཕྱགས་སྙིགས་འཛིན་སྐྱོང་གི་དམིགས་བསལ་ལས་རིམ་གྱི་གྲངས་ཡོད། ལུང་ཕྱོགས་ནང་ལུ་འབད་བ་ཅིན་རྒྱ་གར་གྱིས་ཡང་ཆུ་ཤོག་བཀག་དམ་འབདཝ་མས། དེ་བཟུམ་སྦེ་རྒྱལ་ཁབ་130ལྷགཔ་ཅིག་གིས་ཆུ་ཤོག་བཀག་དམ་འབད་ཡོདཔ་ལས་འབྲུག་ལུ་ཁྲིམས་ལུགས་ལག་ལེན་འཐབ་ནི་ནང་འཇམ་ཏོང་ཏོ་འགྱོ་འོང་། Plastics. So for us, it's going to be easy. ཏེ་ཕྱགས་སྙིགས་འཛིན་སྐྱོང་གི་དམིགས་བསལ་ལས་རིམ་འདི་ད་རེས་འཁོར་ལམ་དང་གཡུར་བ་དེ་ལས་གཙང་ཆུ་ཚུ་ནང་ཆུ་ཤོག་གི་ཕྱགས་སྙིགས་ཚུ་ལེ་ཤ་སྦེ་མཐོང་པའི་དུས་ཚོད་ཁར་ཐོན་ཏེ་ཡོདཔ་ཨིན། ཨིན་རུང་ཆུ་ཤོག་དང་འབྲེལ་བའི་དཀའ་ངལ་འདི་མི་ག་ར་གིས་མཉམ་འབྲེལ་འབད་བ་ཅིན་རྐྱངམ་ཅིག་སེལ་ཚུགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གཞུང་གིས་འཕྲལ་ཁམས་ཅིག་ཁར་འབྲུག་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་གྲོགས་རམ་སྦེ་བྱིན་ནུག། ཏེ་དེ་ཡང་དངུལ་ཀྲམ་ས་ཡ་800འདི་པ་ས་ཁ་ལུ་རྡོ་ཕབ་ལེན་འབད་སའི་ས་གོ་རྐྱབ་ནི་དང་ངང་ལམ་དང་དགེ་ལེགས་ཕུག་ལུ་རྡོ་ཕབ་ལེན་འབད་སའི་ས་གོ་རྐྱབ་ནི་གི་ལྟ་ཞིབ་ཀྱི་ལཱ་འབད་ནི། དེ་ལས་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་ལག་ལེན་འཐབ་ནི་གི་དོན་ལུ་ཨིན་མས། དེ་ལས་མ་དངུལ་ལྷག་ལུས་ས་ཡ་425འདི་དངུལ་རྩིས་ལྷན་ཁག་ལུ་གཞན་མི་ལས་རིམ་ཚུ་གི་དོན་ལས་རྒྱབ་སྐྱོར་སྦེ་བྱིན་ནུག། དབང་འདུས་ཕོ་བྲང་ལུ་ཡོད་པའི་བསམ་ཐང་འཕྲུལ་རིག་སྦྱོང་བརྡར་སྤེལ་ཁང་ནང་ལུ་སྣུམ་འཁོར་བཅོ་ཁ་ཅིག་དང་སྦྱོང་བརྡར་པའི་གི་ཉལ་ཁང་གསརཔ་གསུམ་རྐྱབ་མི་འདི་གིས་ད་ལས་ཕར་སྤེལ་ཁང་དེ་ནང་ལུ་ཏེ་སྦྱོང་བརྡར་པ་མང་སུ་བཙུགས་ཚུགས་ནི་ཨིན་མས། ཏེ་གཞུང་དང་ཨེ་ཤི་ཡན་གོང་འཕེལ་དངུལ་ཁང་གིས་འགྲོ་སོང་དངུལ་ཀྲམ་ས་ཡ་130བཏང་རྐྱབ་མི་གི་སྣུམ་འཁོར་བཅོ་ཁ་དང་ཉལ་ཁྱིམ་ཚུ་ཡང་ཁ་ཙ་སྒོ་འབྱེད་འབད་ནུག། ཐོག་གཉིས་འབད་མི་སྒྲིང་ཁྱིམ་གསརཔ་འདི་ནང་སྦྱོང་བརྡར་པ་400ལྷགཔ་ཅིག་ཤོང་པའི་སློབ་སྦྱོང་འབད་སའི་ས་གོ་ཡོདཔ་ཨིན་མས། ཏེ་སྟེང་ཐོག་ལུ་འབད་བ་ཅིན་བདག་སྐྱོང་ཡིག་ཚང་དང་ཚན་རིག་བརྟག་དཔྱད་ཁང་དེ་ལས་ད་རེས་ནངས་པའི་འཕྲུལ་རིག་གསརཔ་ཚུ་བཙུགས་ཏེ་ཡོད་པའི་སློབ་ཁང་ཚུ་ཡོདཔ་ཨིན་མས། དེ་བཟུམ་སྦེ་ཉལ་ཁྱིམ་གསརཔ་ཚུ་ནང་སློབ་ཕྲུག་300ལྷགཔ་ཅིག་ཤོང་ནི་ཨིན་མས། The hostels are very short. We had bunks. ཉལ་ཁྱིམ་ཚུ་ཆུང་ཀུ་འབདཝ་ལས་ཁང་མིག་གཅིག་ནང་སྦྱོང་བརྡར་པ་ལེ་ཤ་སྦེ་བཞག་དགོ་པས། དེ་ལས་གནམ་བྱཱར་ལུ་ཚདཔ་ཚ་དོ་ཡོདཔ་ལས་ཕྱི་རུ་ཁམས་སློབ་ཕྲུག་ཚུ་ཕྱི་ཁ་ལས་ཕར་འཐོན་སྡོད་དགོ་པས། དེ་བཟུམ་སྦེ་སྦྱོང་བརྡར་འབད་ས་ཡང་ཆུང་ཀུ་འབདཝ་ལས་སྦྱོང་བརྡར་པ་ཚུ་སྐོར་རྩ་ཡི་ར་སྡོད་དགོ། For the chance, especially for the training materials and the workshop area. ད་རེས་སྤེལ་ཁང་འདི་གིས་སློབ་ཕྲུག་250དེ་ཅིག་ལུ་སྣུམ་འཁོར་ཆུང་ཀུ་དང་སྦོམ་དེ་ལས་ས་བརྐོ་ནི་གི་འཕྲུལ་ཆས་བཏང་ཐངས་ཚུ་སྟོན་བྱིན་དོ་ཡོདཔ་ད་སྦྱོང་བརྡར་ཡང་ཟླཝ་དྲུག་ལས་ལོ་གཉིས་ཚུན་ཚོད་ཡོདཔ་ཨིན་མས། ད་རུང་སྤེལ་ཁང་འདི་གིས་གློག་ཤུགས་དང་འབྲེལ་བའི་འཕྲུལ་རིག་གི་སྦྱོང་བརྡར་ལས་རིམ་འདི་ཡང་འགོ་བཙུགས་ནི་གི་ལཱ་འགོ་འདུག། In future, we have a སྤེལ་ཁང་ནང་མགྱོགས་པ་ར་གློག་ཤུགས་འཕྲུལ་རིག་གི་སྦྱོང་བརྡར་འདི་འགོ་བཙུགས་ནི་སྦེ་ཡོད། དེ་འབདཝ་ལས་གློག་ཤུགས་ལུ་བརྟེན་པའི་སྣུམ་འཁོར་བཅོ་མི་ཚུ་སྟོན་ཚུགས་པའི་ཁར་ས་བརྐོ་མི་འཕྲུལ་ཆས་སྦོམ་བཅོ་མི་ཚུ་ཡང་སྟོན་ཚུགས་པའི་རེ་བ་ཡོད། Also going to start with the paramedic driver, backhoe loader. ཏེ་སྣུམ་འཁོར་བཅོ་ཁང་དང་ཉལ་ཁྱིམ་གསརཔ་ཚུ་ལས་བརྟེན་སློབ་ཕྲུག་མང་སུ་ཅིག་སྦེ་བཙུགས་ཚུགས་པའི་རེ་བ་ཡོདཔ་ད་ཧེ་མ་འབད་བ་ཅིན་ཞག་སྤེལ་ཁང་ནང་སྡོད་དེ་སྦྱོང་བརྡར་འབད་ནི་གི་ཞབས་ཏོག་ཚད་གཅིག་ལས་བརྒལ་མེད་མི་འདི་གིས་སློབ་ཕྲུག་མང་སུ་སྦེ་ལེན་ནི་ནང་ཐོ་ཕོག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ད་གཟའ་དྲུག་པ་ཆུ་ཚོད་7དེ་ཅིག་ཁར་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་ཆོས་འཁོར་གླིང་ལུ་གླངམོ་ཆེ་གིས་སྐྱེས་ལོ་37ལང་མི་ཕོ་རྒས་ཅིག་བསད་དཔ་ཨིན་མས། ཨིན་རུང་གླངམོ་ཆེ་གིས་གནོདཔ་བཀལ་བའི་སྐབས་ཚེ་འདས་དེ་དང་གཅིག་ཁར་ཡོད་མི་གཞན་མི་ཆ་རོགས་གསུམ་དེ་བྱོག་ཐལ་ནུག། ཏེ་རྐྱེན་ངན་འདི་བྱུང་པའི་སྐབས་ཁོང་ཆ་ཁྱབ་ཆ་རོགས་ཅིག་གི་ཞིང་ཁ་ལུ་ཀླུ་མཆོད་པར་འགྱོ་བའི་སྒང་ཨིན་མས། ཏེ་དགེ་ལེགས་ཕུག་ལུ་གླངམོ་ཆེ་གིས་མི་ལུ་གནོདཔ་བཀལ་མི་འདི་ད་རེས་ཐེངས་གཉིས་པ་ཨིནམ་ད་ཧེ་མའི་ཟླཝ་ནང་ལུ་ཡང་ཏེ་ཕོ་རྒས་ཅིག་དྲོ་པ་ལུས་སྦྱོང་འབད་བར་འགྱོ་བའི་སྐབས་ལུ་གླངམོ་ཆེ་གིས་གནོདཔ་བཏོན་ཏེ་ཡོདཔ་ཨིན་མས། རྒྱལ་ཁབ་ཀྱི་གཡུས་སྒོ་ཁ་ལས་ཕར་སོ་ནམ་ས་གཞི་ཁ་ལུ་ལཱ་འབད་མི་ཚུ་ལུ་སྟབས་མ་བདེཝ་འདི་ར་ཏེ་ལས་མི་མ་ཐོབ་མི་ཐོབ་མ་ཚུགས་མི་འདི་ཨིན་མས། ཏེ་རྩི་རང་ལུ་དཀའ་ངལ་འདི་སེལ་ནི་གི་དོན་ལས་རྫོང་ཁག་བདག་སྐྱོང་གིས་སོ་ནམ་གྱི་ལཱ་འབད་མི་ཚུ་ལུ་ལགཔ་ལེ་ཤ་འཚོལ་མ་དགོ་པའི་འཕྲུལ་ཆས་ཚུ་བཀྲམ་དོ་ཡོདཔ་ཨིན་མས། དེ་ཡང་གཟའ་ལྷགཔ་གི་ཚེ་རྫོང་ཁག་གིས་ས་གཞི་སྙོམས་ཏོག་ཏོ་སྦེ་བཟོ་ནིའི་དོན་ལུ་འཕྲུལ་ཆས་དགུ་དང་ཏེ་འཕྲུལ་གླང་ཆུང་ཀུ་བཞི་རྒེད་འོག་བདུན་གྱི་མི་སེར་ཚུ་ལུ་བགོ་བཀྲམ་འབད་ནུག། ཏེ་ཇ་པཱན་ལས་བཏོན་མི་གི་འཕྲུལ་ཆས་ཚུ་ཡང་སོ་ནམ་འཕྲུལ་ཆས་ལས་འཛིན་ལས་ཉོ་ཉོཝ་ཨིན་མས། ཨ་རྟག་ལཱ་ཉིནམ་གཅིག་འགོར་མི་འདི་ད་རེས་ས་སྙོམས་ཏོག་ཏོ་སྦེ་བཟོ་མི་འཕྲུལ་ཆས་འདི་གིས་དུས་ཡུན་ཆུ་ཚོད་1ནང་ས་བརྐོ་སྟེ་སྙོམས་ཏོག་ཏོ་བཟོ་ཚུགསཔ་ཨིན་མས། ཏེ་རྩི་རང་ལུ་དངུལ་ཀྲམ་འབུམ་གསུམ་ལྷགཔ་ཅིག་གནས་པའི་དེ་བཟུམ་གྱི་འཕྲུལ་ཆས་ལག་ལེན་འཐབ་མི་འདི་རྫོང་ཁག་དང་པ་ཨིན་མས། ལཱ་འབད་དོ་ལུ་གནམ་མེད་ས་མེད་དཀའ་སྡུག་ཅན་སྦེ་འབད་ས་མཐོང་ནི་འདི་གིས་ང་བཅས་སོ་ནམ་གྱི་ལཱ་འབད་དོ་ལུ་ལཱ་ཨ་ནི་རྒྱབ་སྦོམ་ཤོས་འདི་ར་དཀའཝ་ཆེ་ཤོས་འདི་ར་ཏེ་ཨ་ནི་པ་ལང་བཟོ་ནི་འདི་མས་པ་ལགས། བེཌ་མེ་ཀིང་འདི། ཏེ་ཨ་ནི་འབད་ནི་འདི་གིས་ཨ་ནི་གི་ཏེ་གདོང་ལེན་འདི་སེལ་ཚུགསཔ་འབད་བ་ཅིན་ཟེར་མནོ་སྦེ་ང་བཅས་ཨ་ནི་འཕྲུལ་ཆས་འདི་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། ཏེ་རྫོང་ཁག་སོ་ནམ་ལས་ཚན་གྱིས་འཕྲུལ་ཆས་ཚུ་ཡང་གནམ་དགུན་ལུ་ཨེ་མ་དང་གཞན་ཡང་ཚོད་བསྲེ་མང་སུ་སྦེ་བཏོན་མི་རྒེད་འོག་ཚུ་ནང་ལུ་བྱིན་ནུག། དེ་གིས་སྦེ་གཡུས་ཁར་སོ་ནམ་གྱི་ལཱ་འབད་མི་ཚུ་གིས་ཡང་ད་ལས་ཕར་ལཱ་རྒྱ་སྦོམ་སྦེ་འབད་ཚུགས་པའི་རེ་བ་ཡོདཔ་ཨིན་མས། མི་ཤིན་གྱིས་སྦེ་ལཱ་འབདཝ་ད་འདི་མགྱོགས་པ་མགྱོགས་པ་འབདཝ་ད་འདི་ང་བཅས་ཀྱི་ཐོན་སྐྱེད་འདི་ཡང་མངམ་ཐོབ་ནི་ཨིན། ལེ་བར་ཤོར་ཊེཇ་གིས་སྦེ་ཡང་རིག་རུ་འབད་དོ་ལགས། ཨ་ནི་མི་ཤིན་གྱིས་སྦེ། ད་རེས་ང་གིས་ཚོད་བསྲེ་གི་ལཱ་ཚུ་ས་ཆ་ཌེ་སི་མཱལ་80ལྷགཔ་ཅིག་ལས་བརྒལ་འབད་མི་ཚུགས་པས། ཨིན་རུང་གཞུང་གིས་འཕྲུལ་ཆས་ཀྱི་རྒྱབ་སྐྱོར་ཚུ་གནང་མི་དང་འབྲེལ་ང་གིས་ཚོད་བསྲེ་གི་ཐོན་སྐྱེད་འདི་ཡར་སེང་འབད་ཚུགས་ནི་མས། ཏེ་རྒེད་འོག་ནང་ལས་ཕར་འཕྲུལ་ཆས་ཚུ་ངོས་འཛིན་འབད་དེ་ཡོད་མི་སོ་ནམ་གྱི་ལཱ་འབད་མི་དང་སྡེ་ཚན་ཚུ་གིས་གཡོག་བཀོལ་ཏེ་སྦེ་བདག་འཛིན་འཐབ་དགོཔ་ཨིན་མས། ད་རུང་འཕྲུལ་ཆས་ཚུ་རྫོང་ཁག་སོ་ནམ་ལས་ཚན་གྱིས་བྱ་སྒོའི་ལམ་ལུགས་དང་ཁྲིམས་ལུགས་བཟོ་ཡོད་མི་ཚུ་དང་འཁྲིལ་ཏེ་གཡོག་བཀོལ་དགོཔ་སྦེ་བཤད་ཅི། དེ་ཡང་འཕྲུལ་ཆས་འདི་ལག་ལེན་འཐབ་པའི་སྐབས་དུས་ཡུན་ཆུ་ཚོད་རེ་ནང་དངུལ་ཀྲམ་300སྤྲོད་དགོཔ་ཡོད་ས་ལས་200འདི་འཕྲུལ་ཆས་བཏང་མི་དང་100འདི་འཕྲུལ་ཆས་ཉམས་བཅོས་འབད་ནི་གི་དོན་ལུ་བཞག་དགོཔ་སྦེ་ཨིན་མས། ཏེ་རྫོང་ཁག་སོ་ནམ་ལས་ཚན་གྱིས་ད་རེས་ལེན་མི་འཕྲུལ་ཆས་ཚུ་གིས་མི་སེར་ཚུ་ལུ་ཕན་པ་ག་དེ་སྦེ་འདུག་ག་བལྟ་ཞིནམ་ལས་ད་རུང་ར་འཕྲུལ་ཆས་ཐེབས་ལེན་ནི་གི་འཆར་གཞི་འདུག། མི་སེར་ལུ་ཞབས་ཏོག་ཕུལ་ནི་ཨིན་ན་མ་ཕུལ་ནི་ཨིན་ན་ག་ར་ད་ད་རེས་ཁྱེད་ནཱ་སོ་ནམ་གྱི་ལཱ་ལག་ལེན་འཐབ་མི་གི་ཏེ་ད་ཁྱེད་ར་མི་སེར་འདི་ཚུ་ལུ་རག་ལས་ཞུ་ནི་སྦེ་ཨིན་ལགས། ཁྱེད་ཁ་ཐུག་ལས་སྤྲོ་བ་བསྐྱེད། དེ་ལས་འཕྲུལ་ཆས་འདི་ཚུ་ལག་ལེན་འཐབ། སོ་ནམ་གྱི་ཐོན་སྐྱེད་འདི་ཚུ་གནམ་མེད་ས་མེད་ཡར་རྒྱས་འགྱོ་བ་ཅིན་ཏེ་ང་བཅས་གཞུང་གི་ཁ་ཐུག་ལས་ཏེ་ང་བཅས་གཞུང་ལུ་ཞུ་སྟེ་སྦེ་ཨིན་དེ་ར་འབད་དེ་འབད་རུང་འཕྲུལ་ཆས་འདི་ཚུ་ཧེང་སྐལ་ལེ་ཤ་བཙུགས་ཏེ་ང་བཅས་རྒེད་འོག་12ག་ར་ནང་ལུ་ཁྱབ་ཚུགསཔ་སྦེ། ཏེ་རྩི་རང་ལུ་བཟའ་སྤྱོད་འབད་བཏུབ་པའི་ས་ཆ་ཨེ་ཀར་སྟོང་ཕྲག་21ལྷགཔ་ཅིག་ཡོདཔ་ད་རྫོང་ཁག་འདི་ནང་ལས་ལོ་རེ་ནང་ཚོད་བསྲེ་གི་རིགས་སྣུམ་འཁོར་ཊག་400དེ་ཅིག་གི་དོ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། ལོ་དག་པ་ཅིག་གི་ཧེ་མ་སྤ་རོ་ལུ་སོ་ནམ་གྱི་ལཱ་འབད་མི་ཚུ་གིས་སི་སི་ཤ་མུ་བཙོང་སྟེ་འོང་འབབ་ལེགས་ཤོམ་སྦེ་ར་གསོག་ཚུགས་ནུག། ཏེ་དེ་བཟུམ་སྦེ་ད་རེས་ནངས་པ་ར་འབད་རུང་སི་སི་ཤ་མུ་ཀེ་ཇི་རེ་ལུ་དངུལ་ཀྲམ་སྟོང་ཕྲག་2དེ་རེ་ཐོབ་ཚུགས་དོ་ཡོདཔ་ལས་ཏེ་མི་མང་ཤོས་ཅིག་གིས་ར་རི་ཁ་ལས་ཕར་ཤ་མུ་འཚོལ་བར་འགྱོ་ནི་འགོ་བཙུགས་ཏེ་ཡོདཔ་ཨིན་མས། སྐྱེས་ལོ་47ལང་མི་ཨོ་རྒྱན་ཚེ་རིང་གིས་ཁོ་རའི་ཆ་རོགས་ཚུ་དང་གཅིག་ཁར་དོ་བུ་ཤ་རི་ཀེམ་ཕོ་གཡུས་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་ཚལ་མ་ནང་ལས་ཕར་ཤ་མུ་འཚོལ་བར་འགྱོཝ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཤ་མུ་སྤོ་བར་མི་གཞན་གྱིས་མ་ཤེསཔ་སྦེ་ཤ་མུ་ཡོད་སའི་ས་གོ་དེ་ནང་ལུ་འགྱོཝ་ཨིན་མས། དུས་ཅི་འདི་གནམ་མེད་ས་མེད་ཅིག་ཐོབ་ཡང་མ་ཚུགས། ཧེ་མ་ན་ཧིང་གཞེས་ཧིང་ལས་འབད་བ་ཅིན་ང་གིས་ཨ་ནི་སྦེ་འཐུཝ་ད་ལུ་60 70དེ་རེ་འདི་ཏེ་མགུ་ལས་མཇུག་ཚུན་ཚོད་ཨ་ནེམ་ཅིག་འདི་བཟོ་དོ་མས་ལགས། ཏེ་རུང་ཨ་ནི་སྦོམ་སྦེ་བཟོ་ཡི་ཟེར་གོ་ཡི་ལགས་ཁོ་ནི། ད་རུང་ཁོ་གིས་སླབ་མི་ནང་ཤ་མུ་འགོ་ཐོག་ཐོན་པའི་དུས་ཚོད་ཁར་ལུ་ཤ་མུ་གྲམ་250ལུ་དངུལ་ཀྲམ་800དེ་རེ་ཐོབ་ཚུགས་པས་ཟེར་བཤད་ཅི། ཧེ་མ་འགོ་དང་པ་ཐོན་མི་འགོ་འབད་བ་ཅིན་ཤ་མུ་ཐོབ་ཡང་གནམ་མེད་ས་མེད་ཅིག་མི་ཐོབ་པས། ཉིནམ་གཅིག་བཤལ་ཏེ་འབད་ཟེར་ཅི་རུང་ཡར་ཐོབ་ཐོབ་པ་ཅིན་གསུམ་ཐོབ་པ་ཅིན་དྲག་ཤོས་འབདཝ་མས་ལགས། ཏེ་ཨ་ནི་འགོ་འབད་བ་ཅིན་ཏེ་གོང་ཡང་ཨ་ཙི་ཅིག་800དེ་རེ་ཐ་ལི་ལུ་800དེ་རེ་ཐོབ་པས་ལགས། ད་ལྟོ་ཡང་མ་པ་ཧེ་མ་བཟུམ་སྦེ་དང་པ་ཐོན་དོ་བཟུམ་སྦེ་ར་སྡོད་ནུག། ཤ་མུ་འདི་གོང་མིན་ནུག་ལགས། ཨིན་རུང་ད་ལྟོ་གོང་འགོ་འབད་བ་ཅིན་500སྦེ་བཙོང་དེས་ལགས། ལེ་ཤ་སྦེ་འགྱོ་ཚུགས་པ་ཅིན་འདི་ཉིནམ་རེ་7500ཁྲི་ཁྲི་བཞི་ཐོབ་པས་ལགས། ཤ་མུ་ང་བཅས་གོང་ཆུང་ཀུ་སྦེ་བཙོང་རུང་ནི་ཅིག་ཐོབ་པས་ལགས། ཏེ་ཁྲི་ཁྲི་སྐབས་འབད་བ་ཅིན་འདི་མ་ཐོབ་པའི་སྐབས་སུ་འདི་གོ་འདི་1000-2000དེ་ཅིག་འདི་མི་ཐོབ་ལགས། ད་རེས་ནངས་པ་འབད་བ་ཅིན་450དང་400གི་བར་ན་ར་ཨིན་པས་ལགས། པེ་ཀེཊ་བཞི་བཙོང་ཡི་ལགས། ག་དེ་རེ་སྦེ་བཙོང་ཡི། 400རེ་སྦེ་བཙོང་ཡི་ལགས། 400རེ། ཐོ་བ་ང་ར་བྱུང་ནི་ལས་ཨའི་ཁུ་བྱུང་ལགས། ཏེ་ཨ་ནི་སི་སི་ཤ་མུ་འདི་འདི་ཨ་ཙི་གོང་དང་ཨ་ཙི་ཨ་ནི་མངམ་ཐོབ་ནི་འདི་གིས་མངམ་མངམ་ཐོབ་ཡི་ལགས། ཏེ་སི་སི་ཤ་མུ་འདི་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ལས་ད་རེས་ནངས་པ་མི་མང་ཤོས་ཅིག་གིས་ར་ཤ་མུ་འཚོལ་བར་འགྱོ་དོ་ཡོདཔ་ཨིན་མས། ཨ་ནི་འདི་ཨ་ནི་ཚུ་སྨོ་ཚལ་ལུ་བཞག་པ་ཅིན་འདི་སོན་འདི་ལོག་སྐྱེཝ་མ་རེད། ཨ་ནཱ་ལུ་སྐྱེཝ་མ་རེད། ཁོང་གིས་རྐུ་སྟེ་འབག་འོང་མི་ཚུ་ལུ་ཨ་ཏེ་སྨོ་ཨ་རེ་ཨ་རེ་ཟེར་རེ་ཨ་རེ། ཏེ་ཨ་ནི་སོན་ག་ཏེ་འཐུ་བཀོ་སོང་མས། ཏེ་ག་ལས་སྐྱེ་ནི་འདི་ཤ་མུ་སྐྱེ་བ་སྐྱེ་ས་བོར་མེད་པ་རེད། ལོ་གཅིག་བ་ལོ་གཅིག་ཉུང་ཀུ་བྱུང་ཟེར་ར་མནོ་མི་ང་བཅས་ཀྱིས་འདི་འཐུ་མི་ལེ་ཤ་འདུག་པ་ལགས། ཏེ་ལོ་གཅིག་བ་ལོ་གཅིག་ཉུང་བྱུང་ཟེར་ར་མནོ་མི་ན་ཧིང་མངམ་སྦེ་བལྟ་ས་ལུ་དུས་ཅི་མི་བལྟ་བས་པ་ལགས། སོན་མ་ཚོགསཔ་ལས་འཐུ་སྟེ་གི་འོང་ག་འོང་ཟེར་མནོ་མི་ལགས། ང་གི་དོགས་པ་ད་ནི་ཉུང་བྱུང་མི། ཅིག་ཟེར་ཨ་ནི་མས་ལགས། ཤ་མུ་འཐུ་བར་འགྱོཝ་ད་ལུ་མངམ་གིས་ར་ད་ལུ་རྐུ་སྟེ་འབག་བཀོ་མས་པ་ལགས། ཨ་ནི་སྦེ་སྦེ་ཏེ་ར་མེད་སྦེ་སྐྱེ་ནི་མར་ཉམས་མས་ལགས་ཟེར། དེ་ལས་ཤ་མུ་བ་མངམ་མི་གིས་མངམ་མི་མངམ་འཐུ་བར་འོང་མས་པ་ལགས། ཨ་ནི། ཨིན་རུང་གཡུས་ཁའི་མི་ཚུ་གིས་རྒེད་འོག་བདག་སྐྱོང་གི་ཁ་ཐུག་ལས་ཤ་མུ་འདི་གྲོང་སྡེ་ནགས་ཚལ་གྱི་འཐུས་མི་ཚུ་རྐྱངམ་ཅིག་སྤོ་བར་འགྱོ་ཐོ་ཆོགཔ་སྦེ་བཟོ་བའི་རེ་བ་ཡོདཔ་ཨིན་མས། དེ་ཡང་ལོ་རིམ་ཆད་མེད་པར་ཤ་མུའི་ཐོན་ཤུགས་འདི་ལེགས་ཤོམ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། དེ་དང་གཅིག་ཁར་ཨོ་རྒྱན་དང་ཁོ་གི་ཆ་རོགས་ཚུ་ཤ་མུ་འཚོལ་ས་ལས་ལོག་འོང་པའི་སྐབས་ཤ་མུ་ཀེ་ཇི་རེ་ལྷགཔ་ཅིག་ཐོབ་སྟེ་ཡོདཔ་ལས་དེ་གིས་འོང་འབབ་ལེགས་ཤོམ་སྦེ་ཐོབ་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། BOB Bhutan Premier League གི་རྐང་རྩེད་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིནམ་ད་ཏེ་འགྲན་བསྡུར་འདི་ནང་ལུ་གྲལ་ཁར་གཏོགས་མི་སྡེ་ཚན་ཚུ་གྲ་སྒྲིག་ཚུད་དེ་འདུག། ཏེ་ད་ཅི་ཉིནམ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་ཡང་ཏེ་སྡེ་ཚན་10ཡོད་མི་ག་ར་གིས་འགྲན་བསྡུར་འདི་གི་དོན་ལུ་སྦྱོང་བརྡར་ཚུ་མ་བཏུབ་བཏུབ་སྦེ་ར་འབད་དེ་ཡོདཔ་ལས་གྲུབ་འབྲས་ལེགས་ཤོམ་སྦེ་ར་སྟོན་ཚུགས་པའི་རེ་བ་ཡོད་ཟེར་བཤད་ཅི། ད་རུང་དུས་ཅི་གི་འགྲན་བསྡུར་ནང་ལུ་སྡེ་ཚན་མང་ཤོས་ཅིག་ནང་ལུ་ཕྱི་རྒྱལ་ཁབ་ཀྱི་རྐང་རྩེདཔ་ཚུ་ཡོདཔ་ལས་གཅིག་གིས་གཅིག་ལུ་དོ་འགྲན་ཚུགས་པ་ལུ་ཏེ་ལཱ་ཁག་བཏང་ནི་མས་ཟེར་ཨིན་མས། ཏེ་BOB Bhutan Premier League གི་རྐང་རྩེད་འགྲན་བསྡུར་འདི་རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མས། འཛམ་གླིང་སྤྱི་ཚོགས་ཀྱིས་ཡུཀ་རེན་གྱི་ཤར་ལྷོ་ཁ་ཐུག་ཡོད་པའི་རྡུལ་ཕྲན་འཕྲུལ་ཁང་གི་ས་གོ་ནང་ལུ་དམག་འཁྲུག་དང་འབྲེལ་བའི་སྟབས་མ་བདེཝ་འདི་དེ་འཕྲོ་ལས་ར་ཏེ་མཇུག་བསྡུ་དགོཔ་སྦེ་སླབ་སྟེ་འདུག། དེ་ཡང་ས་གོ་དེ་ནང་ལུ་གོ་མཚོན་བཏང་མི་འདི་ར་ཤི་ཡ་གིས་ཡུཀ་རེན་ལུ་ཉེས་འཛུགས་བཀལ་དོ་ཡོདཔ་ཨིན་རུང་ཏེ་ཡུཀ་རེན་གྱིས་འབད་བ་ཅིན་ར་ཤི་ཡ་ལུ་ཁ་ཉེས་བཀལ་བའི་ཤུལ་ལུ་ཨིན་མས། ཏེ་ཛ་པོ་རི་ཞི་ཡ་གི་རྡུལ་ཕྲན་འཕྲུལ་ཁང་འདི་ཡུ་རོབ་ཀྱི་རྡུལ་ཕྲན་འཕྲུལ་ཁང་སྦོམ་ཤོས་ཅིག་ཨིན་མས། རྡུལ་ཕྲན་འཕྲུལ་ཁང་གིས་བཀལ་མི་ནང་གཟའ་པ་སངས་ཀྱི་ཚེ་གོ་མཚོན་ཚར་ལྔ་བཏང་སྟེ་ཡོདཔ་ཨིན་མས། ཏེ་ར་ཤི་ཡ་གི་འགོ་དཔོན་ཚུ་གིས་སླབ་མི་ནང་ཡུཀ་རེན་གྱིས་འཕྲུལ་ཁང་དེ་གི་ས་གོ་ནང་གོ་མཚོན་ཚར་གཉིས་བཏང་སྟེ་ཡོདཔ་ལས་ལས་བྱེདཔ་ཚུ་ལུ་སྟབས་མ་བདེཝ་ཐོན་ཡི་ཟེར་བཤད་ཅི། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་བཤད་མི་ནང་འཕྲུལ་ཁང་དེ་ནང་སྟབས་མ་བདེཝ་ཐོན་མི་དེ་གིས་ལུང་ཕྱོགས་ཀྱིས་མ་དོ་བར་འཛམ་གླིང་ནང་ར་སྟབས་མ་བདེཝ་སྦོམ་ཐོན་འོང་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་རྡུལ་ཕྲན་གཙོ་འཛིན་གྱིས་ཛ་པོ་རི་ཞི་ཡ་གི་ས་གོ་ནང་དམག་དང་འབྲེལ་བའི་སྟབས་མ་བདེཝ་དེ་ཚ་གྱང་ལང་སི་སི་ཅིག་འབདཝ་ལས་རྒྱལ་ཁབ་གཉིས་ཆ་ར་གིས་ས་གོ་དེ་ནང་རྡུལ་ཕྲན་གྱི་ཁྱད་ཆོས་ཚུ་འགྱོ་ཆོག་པའི་གནང་བ་བྱིན་དགོ་པའི་ཁར་ཉེན་སྲུང་དང་སྲུང་སྐྱོབ་ཚུ་ཡང་བརྟག་ཞིབ་འབད་དགོ་པའི་སླབ་སྟེ་འདུག། དེ་ཡང་ཁོ་གིས་སླབ་མི་ནང་ར་ཤི་ཡ་དང་ཡུཀ་རེན་གྱི་ཁ་ཐུག་ལས་བློ་སླབ་མི་ཚུ་ཉན་པའི་སྐབས་གཅིག་གིས་གཅིག་ལུ་རྒྱབ་འགལ་འགྱོ་དོ་ཡོདཔ་ལས་ས་གོ་དེ་ནང་ཁྱད་ཆོས་ཚུ་མ་འགྱོ་ཚུན་ཚོད་དོན་རྐྱེན་འབད་མི་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱ་མི་ཚོགས་སྡེ་གིས་དགེ་ལེགས་ཕུག་ལུ་ཁྲིམས་དོན་ལས་སྡེ་གཅིག་གིས་གཡོ་སྒྱུ་འབད་མི་ལུ་བརྟེན་ཆོག་ཐམ་ཆ་མེད་བཏང་ནུག། ད་ས་དྲུག་པ་གསར་སྤང་ཆོས་འཁོར་གླིང་ལུ་གླངམོ་ཆེ་གིས་ཕོ་སྐྱེས་ཅིག་བསད་དཔ་ཨིན་མས། བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་དང་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་གཞེས་ཚེ་ལུ་ཡང་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་སོ་ནམ་རིག་འཕེལ་གྱི་ལས་རིམ་འདི་ལོག་སྟེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་40དང་171དེ་ལས་དངུལ་རྩིས་ལྷན་ཁག་གི་ཁྱབ་བསྒྲགས་དང་འབྲེལ་ཁྲལ་འབབ་ཀྱི་ཐབས་ལམ་ཞིབ་པ་བསྟར་སྤྱོད་འབད་ནིའི་དོན་ལུ་བཀག་ཆའི་བཅའ་ཡིག་2019ཅན་མའི་ནང་གཤམ་འཁོད་ཀྱི་དོན་ཚན་གསརཔ་ཚུ་བཙུགསཔ་ཨིན་མས། དེ་ཡང་དོན་ཚན་27པའི་ཀ་པ་གོང་འཁོད་དོན་ཚན་26པ་དང་27པ་ལུ་མ་ལྟོས་པར་དྲུང་ཆེན་ཡིག་ཚང་གིས་མཁོ་སྒྲུབ་འབད་མི་ལས་སྡེ་གིས་སྙན་ཞུ་འབད་མི་དང་བསྟུན་བཅའ་ཡིག་དེའི་དོན་ཚན་28པ་དང་55པ་ཚུན་བཀོད་ཡོད་པའི་བྱ་བའི་གནད་སྤྱོད་དང་འཁྲིལ་མ་དགོ་པར་རིན་བསྡུར་སྲུང་སྐྱོབ་གསལ་སྟོན་གྱི་ཆ་རྐྱེན་ལུ་གནས་མ་བཏུབ་པའི་རིན་བསྡུར་པ་ཅིག་ཉུང་ཤོས་ར་ལོ་ངོ་གཅིག་གི་རིང་ལུ་བཀག་ཆ་འབད་དགོཔ་དང་27པ་ཁ་ནང་དོན་ཚན་27པ་ཀ་པའི་ནང་གི་དབང་ཚད་དེ་ཁྲལ་འབབ་ཀྱི་ཐབས་ལམ་ཚུ་བསྟར་སྤྱོད་འབད་བཞིན་ཡོད་པའི་དུས་ཚོད་ནང་སྤྱོད་དགོ། དེ་ལས་ལྷག་པར་དུ་མི་མང་ལས་སྡེ་ཚུ་གིས་ཁག་འགན་ཅན་གྱི་མི་ངོ་ཡང་མངའ་ཁུལ་ལས་སྡེ་ཚུ་དང་རྐྱངམ་གཅིག་འགན་འཛིན་དང་འབྲེལ་བའི་ཚོང་འབྲེལ་འཐབ་ཨིནམ་ངེས་གཏན་བཟོ་ཐབས་ལུ་བཀག་ཆའི་བཅའ་ཡིག་2019ཅན་མའི་དོན་ཚན་25པ་དེ་གཤམ་གསལ་ལྟར་འཕྲི་སྣོན་འབདཝ་ཨིན་མས། དེ་ཡང་དོན་ཚན་25པ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་གནོད་འགེལ་དང་འབྲེལ་བའི་དགོངས་ཕོགས་ཡང་ཆ་མེད་གང་རུང་ཞིག་བཏང་ཡོད་པའི་ཁ་གསལ་ཚུ་དྲུང་ཆེན་ཡིག་ཚང་ལུ་ཕྱིར་བསྡུ་འབད་དགོ། དེ་ཡང་དགོངས་ཕོགས་ཡང་ཆ་མེད་ཀྱི་བཀའ་རྒྱ་བསྟར་སྤྱོད་འབད་བཞིན་ཡོད་པའི་རིང་ལུ་མི་ངོ་དེ་བཀག་ཆ་འབད་ནིའི་དོན་ལུ་ཨིནམ་ད་བཀག་ཆ་དེ་ངན་ལྷད་བཀག་སྡོམ་ལྷན་ཚོགས་ཡང་ས་ཁྱོན་དབང་ཁྱབ་ལྡན་པའི་ཁྲིམས་མཐུན་གྱི་ཆ་མེད་མ་མཛད་ཚུན་ཡང་ཉེས་རྩོད་ཀྱི་བྱ་རིམ་ཚུ་མཇུག་མ་བསྡུ་ཚུན་ཚོད་གནས་དགོ་ཟེར་ཨིན་མས། དེ་འབདཝ་ལས་དོན་ཚན་གསརཔ་ཚུ་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཙུགས་ཏེ་བསྟར་སྤྱོད་འབད་ནི་ཟེར་ཨིན་མས། འབྲུག་གློག་མེ་ལས་འཛིན་དགེ་ལེགས་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསར་སྤང་གི་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་མེའི་འཕྲུལ་ཨམ་གསརཔ་བཙུགས་ནི་ཨིནམ་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་14་གཟའ་ཟླཝ་གི་ཉིན་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་གསར་སྤང་རྫོང་ཁག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིནསི་ཊེནཊ་སི་ཀེ་རེཆ་ཊི་ཀེཊ་བཟོ་བཀོད་དང་པར་སྐྲུན་དེ་ལས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་https://corp.bll.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་དངུལ་རྩིས་དང་བདག་སྐྱོང་ལས་ཁུངས་དང་གཅིག་ཁར་ཀླད་ཀོར་5230་89 དང་253་97་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33་དང་11་འབད་མི་འདི་ཉམས་བཅོས་དང་གློག་མེའི་ཀཝ་བཀྲག་རྩིས་བཏང་ནི་ཨིནམ་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་14་ལས་31་ཚུན་གྱི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125་ཀླད་ཀོར་དང་ཡང་ན་17975685་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་ཨེན་ཨེན་སི་ཚོང་ཁང་ཚུ་ནང་ལས་གནམ་བྱཱར་གྱི་གྱོན་ཆས་ཀྱི་རིགས་ཚུ་སྤྱི་ཟླ་འདི་གི་སྤྱི་ཚེས་29་ཚུན་ཚོད་གོང་ཚད་བརྒྱ་ཆ་50་ཚུན་མར་ཕབ་ཀྱི་ཐོག་ལས་ཐོབ་ཚུགསཔ་ཨིན། ཕོ་དང་མོ་དེ་ལས་ཨ་ལོ་ཚུ་གི་དོན་ལས་གྱོན་ཆས་ཚུ་བཞེས་ཏེ་ཡོད་པ་ཅིན་ཨེན་ཨེན་སི་ཚོང་ཁང་ཚུ་ནང་ལུ་བྱོན་གནང་། ཨེན་ཨེན་སི་ཚོང་ཁང་འདི་ཐིམ་ཕུག་ལྕང་གླིང་མི་ཐང་སྦ་ལྕོག་གི་ལྟག་ལུ་སྒོ་ལམ་གྱི་སྦོ་ལོགས་ཁ་དང་འབྲུག་པི་ཨེན་བི་དངུལ་ཁང་གི་རྒྱབ་ཁར་ཆུ་ཚོད་འཁོར་ལོ་ཀ་ཆེན་གྱི་ཉེ་འདབས་ལུ་ཡོདཔ་མ་ཚད་སྤ་རོ་ལུ་འབད་བ་ཅིན་འབྲུག་རྒྱལ་ཡོངས་དངུལ་ཁང་དང་གླ་འཁོར་བཞག་སའི་སྦོ་ལོགས་ཁར་མོང་སྒར་ལུ་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དེ་ལས་དགེ་ལེགས་ཕུག་ལུ་འབད་བ་ཅིན་ཌི་ཀེ་སི་ཊི་མོལ་གྱི་འོག་ཐོག་ལུ་ཡོདཔ་ཨིན། བྱ་ཚུ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས། འཛུལ་ད་མ་ཧོ་ཀོ་ནང་ལུ་འཛུལ་ཐོནམ་ད་བྱ་ཁུ་ཅིག་ནང་ལས་མས། ག་ཅི་ཟེར་མི་འདི་ན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23་གྱི་དྲོ་པ་ཆུ་ཚོད་10་ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000་དང་ཐོ་བཀོད་འཐུས་དངུལ་ཀྲམ་300་སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་23226000་གི་ཐོག་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་ཀྱི་སོ་ནམ་རིག་འཕེལ་གྱི་ལས་རིམ་ཅིག་ཏེ་ཕུལ་ནི་འབད་དོ་ཞུ་གེ་ལགས། ཏེ་གཟའ་སྤེནམ་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ཀྱིས་ཏེ་སོ་ནམ་ལྷན་ཁག་དང་འབྲུག་རྒྱང་བསྒྲགས་ལས་འཛིན་མཉམ་འབྲེལ་གྱི་ཐོག་ལས་འབད་ཞིནམ་ལས་སོ་ནམ་རིག་འཕེལ་གྱི་ལས་རིམ་ཟེར་མི་ཅིག་ཏེ་ད་ལཱ་འགོ་སྒྲིག་ཞིནམ་སྦེ་ཏེ་ད་ཕུལ་ནི་འགོ་བཙུགས་ཏེ་སྦེ་ཏེ་ད་རེས་དེ་བཟུམ་སྦེ་ར་ཕུལ་ནི་འབད་དོ། ད་ཨ་ནི་འབདཝ་ད་ལུ་མ་པ་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་སྐྱེད་དང་ཏེ་སོ་ནམ་དང་འབྲེལ་བའི་གི་རིག་པ་དང་ཡོན་ཏན་འདི་ཚུ་ཏེ་ང་བཅས་ར་ད་ལས་རིམ་གཟིགས་མི་དང་སོ་ནམ་གྱི་ལག་ཆ་འཐབ་མི་འདི་ཚུ་གིས་ཏེ་ལེགས་ཤོམ་སྦེ་མཁྱེན་ཆོག་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་སྦེ་དེའི་ཁེ་ཕན་ལས་བརྟེན་ཞིནམ་ལས་ཏེ་ད་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ཕྱིར་ཚོང་འཐབ་ནི་འབད་རུང་འདྲ་བདག་འཛིན་འབད་ནི་འབད་རུང་འདྲ་འཛིན་སྐྱོང་འཐབ་ནི་འབད་རུང་འདྲ་ག་ཅི་ནང་ལུ་ཁེ་ཕན་བྱུང་ཚུགས་མས་མནོ་ཞིནམ་ལས་ཏེ་དེ་བཟུམ་གྱི་ལས་རིམ་ཅིག་སོ་ནམ་ལྷན་ཁག་གིས་བརྩམས། ཏེ་ང་བཅས་རྒྱང་བསྒྲགས་ལས་འཛིན་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལུ་སྦེ་ཏེ་ཕུལ་མི་འདི་ཏེ་ད་རེས་འདི་སོ་ནམ་རིག་འཕེལ་གྱི་ལས་རིམ་འདི་ར་ཨིན། ཏེ་ད་རེས་ནཱ་བཟུམ་ཅིག་འབད་བ་ཅིན་ང་བཅས་ར་གི་ཏེ་ད་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ཏེ་ལཱ་དང་འགན་ཁུར་དེ་ལས་དེ་བཟུམ་འབད་ཞིནམ་ལས་ཏེ་ད་རེས་ཀྱི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་ད་ཨེ་པཱལ་ཏེ་ད་བཏོག་ནི་དང་དེ་ལས་ཕྱིར་ཚོང་འཐབ་ནི་དེ་ལས་འཛིན་སྐྱོང་འཐབ་ནི་གི་ཏེ་དུས་ཚོད་ཨིན་པས་ལགས། ཏེ་ཨ་ནི་འབདཝ་ལས་བརྟེན་ཞིནམ་ལས་ཏེ་ད་ཨེ་པཱལ་བཏོག་ནི་དེ་ལས་འཛིན་སྐྱོང་འཐབ་ནི་དེ་གི་ཏེ་ད་རིག་པ་དང་དེ་ཚུ་སྐོར་ལས་ཅིག་ཏེ་ད་ནཱ་མར་ལུ་གསལ་ཏེ་སྦེ་ཕུལ་ནི་ཅིག་དང་ཏེ་གཙོ་བོ་འདི་ར་ཏེ་དེ་ཚུ་བདག་འཛིན་འཐབ་ནི་གི་དོན་ལུ་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་པོསཊ་ཧར་ཝེསཊ་ཟེར་དེ་སྦེ་སླབ་ཨིན་མས་ཨིང་སྐད་ནང་ལུ། ད་ཨ་ནི་སྐོར་ལས་ཅིག་ང་བཅས་ངོ་སྤྲོད་བཟུམ་ཅིག་སྦེ་ནཱ་མར་ལུ་ཕུལ་ནི་འབད་དོ་ཞུ་གེ། ད་དེ་གི་དོན་ལུ་ག་བྱོན་ཏེ་གོ་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་གི་ནང་ལས་ཏེ་ལས་རིམ་མདོ་ཆེན་དེ་བཞིན་རྩིས་འཁོར་ར་ནཱ་ལུ་བྱོན་ཏེ་སྦེ་ཡོད། ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་མར་ད་ཅི་གོང་ལས་ངོ་སྤྲོད་ནང་ཞུ་དོ་བཟུམ་སྦེ་ང་བཅས་ར་གི་པོསཊ་ཧར་ཝེསཊ་ཟེར་ང་བཅས་ར་གི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་སྐོར་ལས་མ་པ་ཧེ་མ་ཡང་ཏེ་ང་བཅས་ཀྱིས་ལས་རིམ་ཚར་གཅིག་འགོ་འདྲེན་འཐབ་སྟེ་སྦེ་ཕུལ་ཡི། དེ་འབདཝ་ད་ལུ་ད་དུས་ཚོད་རིངམོ་སྦེ་ཡར་སོངམ་ལས་བརྟེན་ཏེ་སྦེ་ལ་ལུ་གི་ཐུགས་ལས་ཡོད་སོང་། ཨ་ནི་འབདཝ་ད་ལུ་དེ་ག་ཏེ་ག་ཏེ་ར་ཡོདཔ་ཨིན་ན་ཅིག་དང་དེ་ལས་དེ་གི་འགན་ཁུར་ཅིག་ག་ཅི་ཨིན་ན་ཅིག་ངོ་སྤྲོད་བཟུམ་སྦེ་ད་མར་དེ་གུ་ལུ་འགོ་བཙུགས་གེ་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་འབྲུག་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ད་རེས་ནཱ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ནི་གི་གོ་སྐབས་ཐོབ་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་འདི་ཏེ་ད་ལྟོ་སྤ་རོ་ལུ་ཏེ་སོ་ནམ་ཧེ་མ་འབད་བ་ཅིན་ཏེ་གཞི་བཙུགས་པའི་སྒོ་ལུ་1997ལོ་ལུ་ང་བཅས་སོ་ནམ་ལྷན་ཁག་དང་སོ་ནམ་ལྷན་ཁག་གི་འོག་ལུ་ཏེ་སོ་ནམ་ལས་ཁུངས་སྦེ་གཞི་བཙུགས་ཏེ་ཡོད་ལགས། ཏེ་དེ་ལས་ཚུར་བལྟབ་སྟེ་ད་ལྟོ་ང་བཅས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཏེ་ལས་ཁུངས་ཀྱི་འོག་ལུ་སྦེ་ད་ལྟོ་གཞི་བཙུགས་ཏེ་ཨ་ནི་སྦེ་ཡོད་ལགས། ཏེ་ད་ལྟོ་ང་བཅས་ཀྱི་ལས་ཁུངས་ཀྱི་ལྟེ་བ་འདི་འབད་བ་ཅིན་ཏེ་ཕར་སྤ་རོ་ལུ་ཨིན། ཏེ་ཡན་ལག་གི་ཡིག་ཚང་བཞི་ཡོད་ཟེར་ཞུ་ནི་སྦེ་ལགས། ཏེ་ཡན་ལག་གི་ཡིག་ཚང་ནི་དང་པ་ར་དར་དཀར་དཔལ་ལ་ལུ་ཏེ་ཡན་ལག་ཡིག་ཚང་གཅིག། དེ་ལས་བུམ་རི་གཞལམ་སྒང་ལུ་གཅིག། དེ་ལས་ཕར་གླིང་མེ་ཐང་ལུ་མོང་སྒར་ལུ་གཅིག་ཡོད། དེ་ནང་ལས་ཤུ་མར་པདྨ་དགའ་ཚལ་ལུ་གཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལཱ་གི་འགན་ཁུར་དང་ཏེ་ང་བཅས་ཀྱི་ལཱ་འགན་དང་ལས་སྣ་ཚུ་ནང་ལུ་དུམ་གྲ་ཅིག་ཞུ་བ་ཅིན་ད་དང་པ་ར་ང་བཅས་ཀྱི་ལས་རིམ་ཏེ་ལས་རིམ་གཙོ་བོ་གསུམ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་འབད་བ་ཅིན་ང་བཅས་སོ་ནམ་གྱི་ཐོན་སྐྱེད་ཏེ་ལག་ལེན་འཐབ་ཐངས་འཛིན་སྐྱོང་འབད་ཐངས་ཏེ་ད་བཏོག་ཐངས་དེ་ལས་སྒམ་རྐྱབ་ཐངས་དེ་ལས་སྐྱེལ་འདྲེན་འབད་ཐངས་ཏེ་ཨ་ནི་ཚུ་ག་ར་ནི་ནང་ཚུདཔ་ཨིན་ལགས། ཏེ་ཨ་ནི་མ་པ་ང་བཅས་ཀྱི་ད་རུང་ཨིང་སྐད་ནང་འབད་བ་ཅིན་ཏེ་རང་བཞིན་གྱི་རིག་པ་འདི་ཏེ་པི་ལཱནཊ་ཕི་སི་ལོ་ཇི་ཟེར་ཕུ་རུཊ་ཕི་སི་ལོ་ཇི་ཟེར་ཏེ་ག་ར་རང་བཞིན་གྱི་རིག་པ་སྦེ་གཞི་བཙུགས་ཏེ་ཨིན་མས་ལགས། ཏེ་གཉིས་པ་གསུམ་དུ་ལུ་ད་བཟའ་ཆས་བཟོ་སྦྱོར་གྱི་ཏེ་ལས་རིམ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་ནཱ་ཕྱི་ཁ་ལས་ལ་ལུ་ཅིག་གིས་ནང་འདྲེན་འབད་དེ་ཡོད། ལ་ལུ་ཅིག་ང་བཅས་ར་གིས་ནཱ་ཏེ་ཚོང་ལཱ་གསརཔ་འགོ་བཙུགས་མི་ཏེ་ག་ར་གིས་ཏེ་བཟའ་ཆས་ཀྱི་བཟོ་སྦྱོར་ད་དཔེ་འབད་བ་ཅིན་ཏེ་ཇེམ་ཇེ་ལི་བིས་ཀིཊསི་ལོ་ཀུ་ཀིསི་ལོ་ཟེར་ལེ་ཤ་ད་མ་པ་ག་ར་ཁ་ཟས་ཀྱི་རིགས་ཏེ་བཟའ་ཆས་ཀྱི་རིགས་སྦེ་བཟོ་སྟེ་ཨིན་མས་ལགས། ཏེ་ཨ་ནཱ་ཡང་ང་བཅས་ཀྱིས་ཏེ་ཞིབ་འཚོལ་འབད་ནི། དེ་ལས་ཞིབ་འཚོལ་འབད་ཏེ་ཞིབ་འཚོལ་གྱི་འབྲས་བུ་ཐོནམ་ད་ལུ་ཏེ་ནི་ག་ར་མི་སེར་ལུ་བཀྲམ་སྤེལ་འབད་སྦྱོང་བརྡར་བྱིན། ཏེ་ཨ་ནི་བཟུམ་གྱི་ལཱ་ཡོད་ལགས། གཉིས་པ་འདི་ལས་རིམ་གཉིས་པ་འདི་ལགས། ཏེ་ལས་རིམ་གསུམ་པ་གུ་ལྷོདཔ་ད་ལུ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ད་ང་བཅས་ཀྱིས་ལག་ལེན་འཐབ་དེ་ལས་བཟའ་ཆས་བཟོ་བའི་གི་ནམ་དུས་ནང་ལུ་ཏེ་འཕྲུལ་ཆས་ཏེ་འཕྲུལ་རིག་རིག་པ་ལེ་ཤ་ལག་ལེན་འཐབ་དགོཔ་འདུག་ལགས། ཏེ་ཨ་ནི་ཚུ་ག་ར་འཕྲུལ་རིག་གི་ཁ་ཐུག་ལས་སྦེ་ཏེ་ཨིན་ཇི་ནི་ཡ་རིང་པོ་རོ་གརམ་ཟེར་ཨིང་སྐད་ནང་འབད་བ་ཅིན་ཨ་ནི་སྦེ་ཞུཝ་ཨིན་མས། ཏེ་ཨ་ནི་གི་ཐོག་ལས་སྦེ་ཏེ་ང་བཅས་ཀྱིས་ད་འཛིན་སྐྱོང་འབད་ནི་ཨིན་རུང་བཟའ་ཆས་བཟོ་སྦྱོར་འབད་ནི་ཨིན་རུང་ཏེ་ནི་ནང་ལུ་ག་ཅི་བཟུམ་ཅིག་འཕྲུལ་ཆས་ལག་ལེན་འཐབ་དགོ་ག། ཏེ་ལས་རིམ་ཨ་ནི་སྦེ་ལས་རིམ་གསུམ་པ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་ཐོག་ལས་སྦེ་ད་དང་པ་ཅིག་གིས་ང་བཅས་ཀྱིས་ཏེ་ཞིབ་འཚོལ་འབད། ཏེ་ཞིབ་འཚོལ་འབད་བའི་གི་འབྲས་བུ་འདི་ཏེ་ད་ལེགས་ཤོམ་ཅིག་ཡོད་འབད་བ་ཅིན་ཏེ་ལ་ལུ་ཅིག་རོགས་ཏེ་སྤྲོ་བ་ཅན་གྱི་མི་ཁོང་ར་གིས་ཐོནམ་མས་ལགས། ཏེ་ཨ་ནི་བཟུམ་ཅིག་གིས་ཞིབ་འཚོལ་འབད་གནང་པ་ཅིན་ཏེ་ང་བཅས་ལུ་ཕན་ཐོགས་ནི་མས་ཟེར། ཏེ་ལ་ལུ་ཅིག་གིས་ད་ང་བཅས་ལུ་ཡོད་མི་གི་ཏེ་བཟའ་ཆས་ཀྱི་བཟོ་སྦྱོར་འབད་རུང་ཏེ་ད་ད་རེས་ནངས་པ་འཛིན་སྐྱོང་འཐབ་ནི་གི་ལམ་ལུགས་འབད་རུང་གནས་སྟངས་འབད་རུང་ཏེ་ག་ར་ཏེ་ལ་ལུ་ཅིག་ཀི་དེབ་སྦེ་བརྩམས། ཏེ་ལ་ལུ་ཅིག་ཏེ་ང་བཅས་ཀྱིས་འབྲི་ཤོག་སྦེ་ བཀང་ཞིནམ་ད་ལུ་ཏེ་ཡོད་མི་ཚུ་ཁོང་གིས་བལྟ། ཏེ་ཨ་ནཱ་ལུ་སྤྲོ་བ་ཐོན་མི་ཚུ་གིས་ཏེ་ཨ་ནེ་སྦེ་ང་བཅས་ལུ་ཏེ་ཕར་ལུ་ད་ཨ་ནེམ་ཅིག་སྤྲོ་བ་ཡོད་ཆ་རོགས་ཅིག་འབད་གནང་ཟེར་ཨ་ནེ་སྦེ་འོང་མི་ཡོད་ལགས། ལགས། ད་ཁག་བཞི་དེ་ཅིག་སོ་ནམ་ང་བཅས་ར་གི་ལོ་ཐོག་བསྡུ་ས་ལྟེ་བ་འདི་ཁག་བཞི་དེ་ཅིག་ཡོད་པའི་གི་ལོ་རྒྱུས་འབདཝ་ད་ལུ་ད་དེ་ཚུ་ག་ཅི་གུ་གཞི་བཞག་སྟེ་སྦེ་གཞི་བཙུགས་འབད་ག་ལགས། ད་ས་གི་ནང་གི་ཐོན་སྐྱེད་གུ་གཞི་བཞག་སྟེ་སྦེ་གཞི་བཙུགས་འབད་དེ་སྦེ་ཡོདཔ་ཨིན་ན་ཡང་ན་ག་ར་གཅིག་མཚུངས་སྦེ་ལགས། ད་དཔེར་ན་སྤ་རོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་པཱལ་དང་འབྲེལ་བའི་གི་ཐོན་སྐྱེད་མངམ་ཐོན་མི་གི་ས་གོ་ནང་འབདཝ་ལས་བརྟེན་ཏེ་སྦེ་གཙོ་བོ་ཅིག་དེ་ལུ་བརྟེན་ཞིནམ་ལས་དེ་གི་བསྡུ་གསོག་དང་དེ་གི་ད་ཐོན་སྐྱེད་འདི་ཚུ་ཏེ་བཟོ་སྦྱོར་འབད་ནི་གི་ནང་ལུ་བཟོ་ནི་གི་ནང་ལུ་ཐོན་སྐྱེད་བཏོན་ནི་གི་ནང་ལུ་ཏེ་གཙོ་བོ་བཏོན་ཏེ་འབད་ཞིནམ་ལས་དེ་ལས་དེ་བཟུམ་སྦེ་གཞལམ་སྒང་ལུ་ཡོད་ཟེར་གསུངས་ཏེ་སྨོ་ཤིག་ལགས། ས་གོ་གཞན་ཁར་འབད་དོ། དེ་ཚུ་ཆ་རྐྱེན་འདི་ག་མ་པ་ག་ར་ཅོག་ར་འཐདཔ་ར་ཨིན་ན་ལགས། ལགས། ད་མ་པ་ང་བཅས་ཀྱིས་ཧེ་མ་འབད་བ་ཅིན་ད་རྒྱལ་ཡོངས་ལོ་ཐོག་བསྡུ་ས་ལྟེ་བ་ཟེརཝ་ད་ལུ་ཏེ་ལོ་ཐོག་ཐོན་སྐྱེད་སོ་ནམ་གྱི་ཐོན་སྐྱེད་ག་ཅི་ར་ཨིན་རུང་ག་ར་ཏེ་ལག་ལེན་འཐབ་ཐངས་བསྡུ་ཐངས་དེ་ལས་དུས་ཚོད་ག་དེམ་ཅིག་ཁར་བཏོག་དགོཔ་ཨིན་ན་ག་དེམ་ཅིག་ཁར་ལུ་བཞག་དགོཔ་ཨིན་ན་ད་བདག་འཛིན་འཐབ་སྟེ་བཞག་ནི་འབད་བ་ཅིན་ཏེ་གསོལ་མཛོད་ཁང་ནང་བཞག་པ་ཅིན་ག་དེ་སྦེ་བཞག་དགོཔ་ཨིན་ན་ཏེ་དེ་ཚུ་གི་མ་པ་འཛིན་སྐྱོང་མཐར་ཐུག་ག་ར་ཏེ་སྤྱིར་བཏང་གཅིག་སྦེ་ར་ཨིན་ཟེར་ཞུ་ནི་སྦེ་ལགས། ད་ད་ལྟོ་ཕར་དང་ཚུར་ཏེ་ད་རྒྱལ་ཁབ་ནང་ལུ་སྤེལ་ཏེ་བཙུགས་དགོ་མི་འདི་ད་ད་ག་དཔེ་ལ་བཟུམ་ཅིག་འབད་བ་ཅིན་ཏེ་ཚལ་ལུ་གི་ཐོན་སྐྱེད་གཙོ་བོ་འདི་ཚལ་ལུ་ལུ་གཙོ་བོ་འདི་མས་ལགས། ད་གླིང་མི་མཐོང་བ་བཟུམ་ཅིག་འབད་བ་ཅིན་ཏེ་གན་ཛ་གི་རྒྱུ་ལས་བརྟེན་ཏེ་གིས་མང་ཤོས་འབྲུ་སྣ་དགུ་ཡི་གི་རྒྱུ་ལས་བརྟེན་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ནཱ་སྤ་རོ་ལུ་ད་ལྟོ་ཞིབ་འཚོལ་འབད་མི་ད་ལྟོ་གི་ལཱ་གི་ལས་རིམ་དང་འཁྲིལ་ཏེ་སྦེ་ང་བཅས་ཀྱིས་ལཱ་འབད་མི་འདི་ད་ག་དེམ་ཅིག་སྦེ་ཡང་ད་ག་དཔེ་ལ་ཡང་གླིང་མི་ཐང་གི་མི་འོང་སྟེ་ང་བཅས་ལས་རྒྱབ་སྐྱོར་འཚོལ་བ་ཅིན་ཏེ་ང་བཅས་ཀྱིས་ཁྲོང་ཁྲོ་ཁོང་ལུ་ཏེ་ཨ་ནེམ་ཅིག་འབད་བཏུབ། ཨ་ནི་ཨ་ནི་སྦེ་འབདཝ་ཨིན་ཟེར་ང་བཅས་ཁོང་ལུ་བཤད་མི་ཚུགས་ལགས། ཏེ་ཨ་ནི་ད་ས་གནས་ནང་ར་འགྱོ་སྟེ་སྦེ་ཏེ་ཁོང་དང་གཅིག་ཁར་སྡོད། ཏེ་ཁོང་གི་ཐོན་སྐྱེད་ག་ཅི་བཟུམ་ཅིག་ཡོད་ག། ད་ཐོན་སྐྱེད་དང་འཁྲིལ་ཏེ་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་ཚུགས་ག། ཏེ་ཨ་ནི་གོ་བ་ལེགས་ཤོམ་སྦེ་ལེན་ཞིབ་འཚོལ་འབད་དེ་ཡར་ལྷག་སྟེ་ཁོང་ལུ་ཆ་རོགས་འབད་མི་ཚུགས་པས་ལགས། གཉིས་པ་གསུངམ་ད་ལུ་ད་ལྟོ་ང་བཅས་ཀྱི་ཏེ་ད་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ཏེ་ཡན་ལག་ཡིག་ཚོགས་སྦེ་བཞི་སྒོ་ཕྱེ་དགོ་མི་འདི་ད་དཔེར་ན་པདྨ་དགའ་ཚལ་ལུ་ཏེ་ཐོན་སྐྱེད་ཀྱི་སྟབས་མ་བདེཝ་ཅིག་ཐོན་ཏེ་སྦེ་ཏེ་ང་བཅས་གྲོགས་རམ་ཅིག་སྤ་རོ་ལས་ལེན་དགོ་པ་ཅིན་ཏེ་སྤ་རོ་ལས་པདྨ་དགའ་ཚལ་ལྷོད་ལྷོད་ལུ་ཉིན་ལམ་གཉིས་ཉིན་ལམ་གསུམ་གྱི་ལམ་འགྱོ་དགོ་ལགས། ཏེ་ཕར་འགྱོ་བའི་གི་མཐའ་མ་ལུ་ད་ལཱ་ནི་ཏེ་ལེགས་ཤོམ་སྦེ་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་འབད་སའི་གི་ས་གོ་ཅིག་ཡོད་པ་ཅིན་ཏེ་སྟབས་མ་བདེཝ་མིན་འདུག་ལགས། ད་ཨ་ནི་མེད་པར་སྦེ་ཏེ་ཕར་ནང་ལུ་ལྷོདཔ་ད་ལུ་ཏེ་ད་ཁོང་ལུ་ཏེ་བཤད་དེ་སྦེ་ཏེ་ཁ་སྐད་ཀྱིས་སྦེ་བཤད་དེ་སྦེ་དུམ་གྲ་ཅིག་སླབ་ནི་གི་གཏམ་བཟུམ་ཅིག་ཡང་ཅིན་འབད་བ་ཅིན་ཉིནམ་ཕྱེད་ཀྱི་ལཱ་སྦེ་རྫོགས་པའི་གི་ལཱ་ཅིག་འབད་བ་ཅིན་ཏེ་ང་བཅས་སྤ་རོ་ལས་རྒྱུག་སྟེ་ཕར་པདྨ་དགའ་ཚལ་ལྷོད་ལྷོད་ཀྱི་ནི་ཏེ་དུམ་ཅིག་གི་ཟད་འགྲོ་ཅིག་ཡོད་ལགས། གཉིས་པ་གསུངམ་ད་ལུ་ཏེ་མི་ལུ་ཕར་དང་ཚུར་འགྲོ་འགྲུལ་འབད་བའི་གི་ཉེན་ཁ་འདུག་ལགས། ཏེ་གསུམ་པ་གསུངམ་ད་ལུ་ཏེ་ཕར་ལྷོདཔ་ད་ལུ་ད་རུང་ཐོན་སྐྱེད་འདི་ང་བཅས་སྤ་རོ་ལུ་ཞིབ་འཚོལ་འབད་བའི་གི་ཐོན་སྐྱེད་བཟུམ་ཅིག་འབད་བ་ཅིན་ཏེ་སྟབས་མ་བདེཝ་མིན་འདུག་ལགས། ད་ཕར་ལྷོདཔ་ད་ལུ་ཏེ་ཞིབ་འཚོལ་གྱི་ས་གོ་འདི་མེན་པས། ཏེ་གཞན་མི་ཅིག་གི་ཐད་ཁར་ལུ་ཐོབ་ཡོད་པ་ཅིན་ཏེ་ནི་ད་རུང་ང་བཅས་ཀྱིས་ཏེ་ལེགས་ཤོམ་ཅིག་སྦེ་གོ་བ་བརྡ་སྤྲོད་ཆ་རོགས་ཅིག་རྒྱབ་སྐྱོར་ཅིག་འབད་མི་ཚུགས་ཟེར། ཏེ་ཨ་ནི་གིས་སྦེ་ད་ལྟོ་གཞི་བཙུགས་དགོ་མི་ནི་ཨ་ནི་ཨིན་ལགས། ལགས། ད་དེ་དང་འབྲེལ་ཏེ་སྦེ་མ་པ་ང་བཅས་ཀྱི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་ཟེར་པོསཊ་ཧར་ཝེསཊ་དང་འབྲེལ་བའི་གི་ད་ལཱ་དང་འགན་ཁུར་ག་ཅི་ཨིན་ན་དེ་ཅིག་ང་བཅས་ཀྱིས་གསལ་ཏེ་སྦེ་ངོ་སྤྲོད་བཟུམ་སྦེ་ཕུལ། ད་ནཱ་ལས་མར་ལུ་གཙོ་བོ་ཅིག་ང་བཅས་ར་ད་རྒྱལ་ཁབ་ནང་གི་ཏེ་ལོ་ཐོག་གི་ཏེ་འཚོ་ནི་གི་དུས་ཚོད་ཤིང་འབྲས་འཚོ་ནི་གི་དུས་ཚོད་ཀྱི་ཏེ་གནས་སྟངས་དང་འཁྲིལ་སྦེ་འབདཝ་ད་ལུ་དུས་ཚོད་དང་འཁྲིལ་སྦེ་འབདཝ་ད་ལུ་ད་ཨེ་པཱལ་ཏེ་བཏོག་ནི་དང་དེ་ལས་ཨེ་པཱལ་འདི་ཚུ་ཏེ་ད་ཚོང་འབྲེལ་འཐབ་ནི་འབད་རུང་ཏེ་ག་ཅི་འབད་རུང་འཛིན་སྐྱོང་འཐབ་ནི་འབད་རུང་དེ་ཚུ་གི་དུས་ཚོད་རན་ཆི་ནུག། དེ་འབདཝ་ལས་བརྟེན་ཏེ་སྦེ་ཏེ་ཨེ་པཱལ་དང་འབྲེལ་བའི་གི་ང་བཅས་ཀྱི་ཏེ་འཛིན་སྐྱོང་འཐབ་ཐངས་ཀྱི་ཏེ་ད་དུས་ཐུང་གི་གློག་བརྙན་ཆུང་ཀུ་ཅིག་བཟོ་སྟེ་ཡོད་མི་འདི་ཏེ་ལས་རིམ་གཟིགས་མི་ཚུ་ལུ་ཚར་ཅིག་ཕུལ་གེ་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་འདི་སའི་བཅུད་བྱིན་གྱིས་བརླབས་པའི་ས་ཆ་ཁྱད་པར་ཅན་ཅིག་ཨིནམ་ལས་བརྟེན་སའི་ཆགས་ཚུལ་གྱི་མཐོ་དམན་དང་འཁྲིལ་ཏེ་འབྲུ་སྣ་དགུ་གི་ལོ་ཐོག་རིགས་དང་དངོས་ཐོག་མ་འདྲཝ་ཚུ་ལེགས་ཤོམ་སྦེ་ཐོན་དོ་ཡོདཔ་ཨིན། ཐོན་ཤུགས་འདི་ཚུ་ལས་བརྟེན་ཏེ་རྒྱལ་ཁབ་ཀྱི་མི་སྡེ་ཚུ་གིས་རང་རང་སོ་སོའི་འཚོ་བའི་མཐུན་རྐྱེན་གྱི་ཁྱད་པར་བཟོ་ཚུགས་དོ་ཡོདཔ་ཨིན། ཏེ་དངོས་ཐོག་ཚུ་གི་གྲས་ལས་དངོས་ཐོག་ཨེ་པཱལ་འདི་འཛམ་གླིང་རྒྱལ་ཁབ་མང་ཤོས་ཅིག་ནང་དར་ཁྱབ་ཆེ་ཏོག་ཏོ་སྦེ་ཡོངས་གྲགས་ཐོན་ཡོད་དོ་བཟུམ་སྦེ་ར་ང་བཅས་རའི་རྒྱལ་ཁབ་ནང་ཡང་སྔོན་མ་ལས་ད་ལྟོ་ཚུན་ཚོད་ཀྱི་བར་ན་ཡོངས་གྲགས་ཅན་གྱི་དངོས་ཐོག་ཅིག་ཨིནམ་མ་ཚད་ཕྱིར་ཚོང་ལས་བརྟེན་ཏེ་འོང་འབབ་ཀྱི་གཞི་ཅིག་ཡང་དངོས་ཐོག་ཨེ་པཱལ་འདི་ཨིན། ཨིན་རུང་ཨེ་པཱལ་གྱི་ཐོན་ཤུགས་ཚུ་གོང་ལས་གོང་འཕེལ་གཏང་ནི་གི་ཐབས་ལམ་ངོ་མ་ཅིག་སོ་ནམ་དང་ནགས་ཚལ་ལྷན་ཁག་སོ་ནམ་ལས་ཁུངས་ཀྱི་འོག་ལུ་སྤ་རོ་ལུ་གཞི་བཙུགས་འབད་དེ་ཡོད་པའི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་ རྫོང་ཁ་དང་ཨིང་ལིཤ་གཉིས་ཆ་རའི་ནང་པར་སྐྲུན་འབད་དེ་ཡོད་པའི་ཨེ་པཱལ་འདུ་ཚོགས་དང་ལག་ལེན་འཛིན་སྐྱོང་གི་ལག་དེབ་དང་འཁྲིལ་ཏེ་འཛིན་སྐྱོང་ལག་ལེན་ལེགས་ཤོམ་སྦེ་འཐབ་དགོཔ་འདི་ཨེ་པཱལ་ལྡུམ་ར་ལག་ལེན་འཐབ་མི་སྤྱིར་བཏང་ག་ར་ལུ་ཁག་ཆེ་ཤོས་ཅིག་ཨིན། ཨེ་པཱལ་འདི་དང་པ་དུས་ཚོད་དང་མ་འཁྲིལ་བར་ཧ་དྲག་བཏོག་ནི་དང་ཕྱི་དྲགས་ཏེ་བཏོག་མི། དེ་ལས་གཉིས་པ་འདུ་ཚོགས་འབད་བའི་སྐབས་ལག་དེབ་དང་འཁྲིལ་ཏེ་ཚུལ་དང་མཐུན་ཏོག་ཏོ་སྦེ་ལག་ལེན་མ་འཐབ་པ་ཅིན་རང་ལུ་གྱོང་གུད་སྦོམ་སྦེ་ཕོག་ནིའི་ཉེན་ཁ་ཡོད། ད་རེས་ཨེ་པཱལ་ཚོགས་པའི་དུས་ཚོད་དང་བསྡུ་བའི་དུས་ཚོད་དང་འཁྲིལ་ཏེ་ཨེ་པཱལ་གྱི་ཇོ་བདག་དང་གཞན་ཡང་ཨེ་པཱལ་ལག་ལེན་འཐབ་མི་ཡོངས་ལུ་ཨེ་པཱལ་བཏོག་ཐངས་དང་འཛིན་སྐྱོང་འབད་ཐངས་ཀྱི་ལམ་སྟོན་བྱིན་ནི་ཨིན། དེ་འབདཝ་ལས་འབྲེལ་ཡོད་ག་ར་གིས་ལེགས་ཤོམ་སྦེ་སྙན་གསན་ཏེ་བཀའ་དྲིན་བསྐྱང་གནང་། ཨེ་པཱལ་བསྡུ་བའི་དུས་ཚོད་དང་གནམ་གཤིས་གནས་སྟངས་ཚུ་ལེགས་ཤོམ་སྦེ་ཧ་གོ་དགོ། དེ་ཡང་ཉིམ་ཤུགས་སྦེ་ཤར་བའི་སྐབས་དང་ཆརཔ་རྐྱབ་ད་བཏོག་ནི་མི་འོང་། ཨེ་པཱལ་བཏོག་ནི་གི་དུས་ཚོད་དགའ་ཤོས་འདི་དྲོ་པ་གི་ཟིལ་ཡལ་ཞིནམ་ལས་ཉིམ་ཕྱེད་ཡལ་ཉི་མའི་དྲོད་མར་ཕབ་འགྱོཝ་ད་ལུ་བཏོག་དགོ། ཨེ་པཱལ་བཏོག་ནི་གི་ལག་ཆས་དང་ཅ་ཆས་ཚུ་ཧིང་སངས་ས་དང་དེ་ལས་ཚུལ་དང་མཐུན་ཏོག་ཏོ་སྦེ་ལག་ལེན་འཐབ་དགོ། དེ་གིས་སྦེ་གནོད་སྐྱོན་མར་ཕབ་འབད་ཚུགསཔ་ཨིན། ཨེ་པཱལ་བཏོག་པའི་སྐབས་མེདཔ་མི་བཏང་ནི་གི་དོན་ལུ་ཧོད་འདི་འཇམ་ཅུག་ཅུ་དགོ་པའི་ཁར་ལགཔ་ཕྱག་རྟགས་གཉིས་བཙུགས་བཏུབ་སྦེ་འོག་མ་བསྡུ་བར་ལགཔ་གཉིས་ཀྱིས་ལཱ་འབད་ངོ་བདེ་ཏོག་ཏོ་སྦེ་བཟོ་དགོ། ཨེ་པཱལ་གྱི་ཤིང་རེམ་ཚུ་གི་དོན་ལུ་ཨེ་ཁུ་ཡང་འཕྲོས་འཕྲོས་ཚུ་ལག་ལེན་འཐབ་དགོ། ཨེ་པཱལ་བཏོགཔ་ད་ལགཔ་གི་མཛུབ་མོ་མགུ་ཏོ་གིས་མེན་པར་ལགཔ་གི་པར་རིས་སྦུག་ལུ་བཙུགས་ཏེ་བཏོག་དགོ། ཤིང་ཚུ་མར་མ་འཐེན་པར་རྡོག་མ་གི་ར་ཏོ་འདི་ཡར་འཐུ་ཞིནམ་ལས་དབྱུག་གུ་བཅུག་སྟེ་རྡོག་མ་ར་ཏོ་གི་ལྟག་མཚམས་ལས་སྦེ་བཏོག་དགོ། ཨེ་པཱལ་བཏོགཔ་ད་ལགཔ་གིས་ཤུགས་སྦེ་ཨེབ་ནི་དྲག་པ་ཅིན་རྡོག་མ་འདི་མ་བཏོན་ནིའི་ཉེན་ཁ་ཡོད། དེ་འབད་ནི་འདི་གིས་ལགཔ་གཅིག་གིས་ཚར་གཅིག་ལུ་རྡོག་མ་རེ་རེ་སྦེ་བཏོག་དགོ། ལགཔ་གིས་བདག་བཟུང་མི་ཨེ་པཱལ་ཤིང་ཐུང་ཀུ་གུ་ལས་བཏོག་ཐངས་འདི་ཨ་ནཱ་གཟིགས། ཤིང་རེམ་དང་སྦོམ་གུ་ལུ་ཨེ་ཁུ་སྤར་དགོ་པ་ཅིན་ཨེ་ཁུ་སྤར་ཐངས་འདི་ཡང་རྡོག་མ་ལུ་གནོད་པ་མེད་པའི་ཐོག་ལས་སྤར་ཞིནམ་ལས་བཏོག་དགོ། བཏོག་ཚར་མི་རྡོག་མ་ཚུ་ས་ཐོག་ཁར་མ་བཞག་པར་ཇོ་ལ་ནང་ལས་དྲུད་གེ་སྦེ་སྒྲོམ་ནང་བླུག་དགོ། ཨེ་པཱལ་ལུ་གནོད་སྐྱོན་མང་ཤོས་ཅིག་རྡོ་ཁང་ནང་རྡོ་བཏོནམ་ད་དང་སྒམ་རྐྱབ་ད་ཕོགཔ་ཨིན། གནོད་སྐྱོན་མར་ཕབ་ཀྱི་དོན་ལུ་མཐོ་ཚད་འབད་བ་ཅིན་སེན་ཊི་མི་ཊར་10དེ་ཅིག་གི་ཚད་ཁ་ལས་ས་ཁར་ཤུགས་སྦེ་བཞག་མི་བཏུབ། ལྟག་ལུ་ཡོད་པའི་ཨེ་པཱལ་ཚུ་གིས་འོག་ལུ་ཡོད་མི་ཚུ་ཨེབ་སྟེ་མེདཔ་བཏང་ནི་ཉེན་ཁ་ཡོདཔ་ལས་རྡོ་སྒྲོམ་གྱི་མཐོ་ཚད་ལས་ལྷག་སྟེ་བླུག་མི་བཏུབ། ཨེ་པཱལ་རྡོག་མ་བཏོག་སྟེ་བསྡུ་ལེན་འབད་བའི་ས་ཁོངས་ནང་སྐྱེལ་འདྲེན་འབད་བའི་སྐབས་ལུ་སྐྱེལ་འདྲེན་གྱི་ཧོད་འདི་འགྱིབ་ཀྱི་རྩིཝ་ཡང་ཅིན་རང་ལུགས་ཚགས་ཀྱི་རྩིཝ་ནང་ལུ་ཨེ་པཱལ་འདི་གནོད་སྐྱོན་མི་འབྱུང་ནིའི་དོན་ལུ་ནང་ཞབས་རྐྱབ་སྟེ་གཙང་སྦྲ་དང་ལྡན་ཏོག་ཏོ་སྦེ་འབག་དགོཔ་ཨིན། ཨེ་པཱལ་རྡོག་མ་བཏོག་སྟེ་རྡོ་ཁང་ནང་མ་བསྐྱལ་བའི་ཧེ་མ་ཉི་མའི་དྲོད་ཀྱིས་མ་འཚིག་ནིའི་དོན་ལུ་དང་དྲོད་ཚད་མར་ཕབ་སྦེ་བཞག་ཐབས། གཞན་ཡང་པགས་ཀོ་གི་གནོད་སྐྱོན་མར་ཕབ་འབད་ནི་གི་དོན་ལུ་གྱིབ་མ་ནང་བཞག་དགོཔ་མ་ཚད་ཉིམ་དང་ཆརཔ་མི་རེག་ནིའི་དོན་ལུ་གནས་སྐབས་ཀྱི་རྡོ་ཁྱིམ་ཚུ་རྐྱབ་སྟེ་བཞག་དགོ། ལྡུམ་ར་ནང་ལས་རྡོ་ཁྱིམ་ཚུན་ཚོད་སྐྱེལ་འདྲེན་འབདཝ་ད་འགྱིབ་ཀྱི་རྡོ་སྒྲོམ་ལག་ལེན་འཐབ་དགོ། ཚོང་འབྲེལ་འབད་བའི་སྐབས་ལུ་ས་ཁོངས་གཅིག་ལས་གཅིག་ལུ་སྐྱེལ་འདྲེན་འབདཝ་ད་ལམ་ལེགས་ཤོམ་མེད་པ་ཅིན་སྣུམ་འཁོར་གྱི་མགྱོགས་ཚད་མར་ཕབ་འབད་དེ་བཏང་དགོཔ་དང་ཨེ་པཱལ་ཚུ་ཨེབ་སྟེ་གནོད་སྐྱོན་མི་རྐྱབ་ནིའི་དོན་ལུ་འགྱིབ་ཀྱི་རྡོ་སྒྲོམ་ལག་ལེན་འཐབ་དགོ། ཕྱི་སེལ་རྐྱབ་ཐངས་དང་སྤུས་ཚད་ཀྱི་དབྱེ་བ་ཕྱེ་ཐངས་ཤེས་དགོཔ་འདི་ཁག་ཆེ་ཤོས་ཅིག་ཨིན། དེ་སྤུས་ཚད་ཀྱི་དབྱེ་བ་མ་ཕྱེ་བའི་ཧེ་མ་རྡོག་མ་གནོད་སྐྱོན་ཕོག་ཕོགཔ་དང་ནད་ཟུན་ཟུནམ་བཟོ་ཉེས་དྲགས་འཚོ་བཅུད་ལེགས་ཤོམ་མེདཔ་ཚུ་སོ་སོ་སྦེ་ཕྱི་སེལ་རྐྱབ་ནི་འདི་ཁག་ཆེ། སྤུས་ཚད་ཀྱི་དབྱེ་བ་འདི་གཙོ་བོ་ར་སྦོམ་ཚད་དང་འཚོ་བཅུད་ལུ་གཞི་བཞགཔ་ཨིན། འཚོ་བཅུད་སྤུས་ཚད་ཀྱི་དོན་ལུ་འཕྲུལ་ཆས་ཀ་ལར་ཅཱརཊ་ལག་ལེན་འཐབ་དགོ། སྦོམ་ཚད་དང་འཚོ་བཅུད་བལྟ་ནིའི་འཕྲུལ་ཆས་འདི་གིས་མགྱོགས་དྲགས་དང་ཏན་ཏན་སྦེ་སེལ་ཚུགསཔ་ཨིན། ཨེ་པཱལ་འདི་ཁྱིམ་ནང་ལུ་ཟླཝ་གཅིག་དེམ་ཅིག་མེདཔ་མ་འགྱོ་བར་སྡོད་བཏུབ་ཨིན། དེ་ལས་འཕྲུལ་ཆས་ཡོད་པའི་སིལ་མཛོད་ཁང་ནང་འབད་བ་ཅིན་ཟླཝ་བཞི་དང་ལྔ་གི་བར་ན། གདན་ས་གི་སིལ་མཛོད་ཁང་ནང་འབད་བ་ཅིན་ཟླཝ་10ལས་12ཚུན་སྦེ་ཡང་བཞག་བཏུབ་ཨིན། བསྡུ་གསོག་འབད་ཡོད་པའི་མཐུན་རྐྱེན་མངམ་སྦེ་མཛོད་ཁང་ནང་བཙུགས་བཞག་སྟེ་དེ་ལས་རང་སོའི་གདམ་ཁ་དང་འཁྲིལ་ཏེ་ཚོང་འབྲེལ་འཐབ་ཨིན། སིལ་མཛོད་ཁང་ནང་བཞག་དགོ་པའི་དམིགས་ཡུལ་ངོ་མ་ར་ཨེ་པཱལ་འདི་དབུགས་གཏོང་ལེན་གྱི་རིམ་པ་ཡུན་རིང་བཅུག་ཞིནམ་ལས་མགྱོགས་དྲགས་སྦེ་འཚོང་ནི་ལས་བཀག་ཐབས་འབད་ནི་གི་དོན་ལུ་ཨིན། དེ་གཙོ་བོ་ར་དྲོད་གཤེར་གྱི་ཚད་མར་ཕབ་འབད་དེ་ རློན་གཤེར་གྱི་ཚད་རན་ཏོག་ཏོ་བཟོ་ཐོག་ལས་བཞགཔ་ཨིན། རྡོ་སྒམ་བཅའ་དགོ་མི་འདི་གཙོ་བོ་ར་བདག་འཛིན་འབད་མིའི་དོན་ལུ་དང་ཉོ་མི་ཚུ་གི་མིག་ཁར་ཚུད་ནི་གི་དོན་ལུ་ཨིན། རྒྱལ་སྤྱིའི་ཕྱིར་ཚོང་གི་དོན་ལུ་རྡོ་སྒམ་རྐྱབ་ཐངས་གསརཔ། ཕྱི་རྒྱལ་བང་ལ་དེཤ་ལུ་ཕྱིར་ཚོང་འབོར་ཆེ་ཏོག་ཏོ་སྦེ་འཐབ་དོ་ཡོདཔ་ལས་ཨེ་པཱལ་ཚུ་ཤོག་ཀོ་གི་སྒྲོམ་དང་ཡང་ཅིན་ཤིང་གི་སྒྲོམ་ནང་སྒམ་རྐྱབ་སྟེ་བུང་ཚོང་འཐབ་སའི་ས་གོ་ནང་སྐྱེལ་འདྲེན་འབད་དགོ། སྒམ་རྐྱབ་ནིའི་ཅ་ཆས་ཚུ་ཧིང་སངས་ས་དགོ་པའི་ཁར་སྤུས་ཚད་དང་ལྡན་པའི་སྒམ་མཉམ་ཏོག་ཏོ་སྦེ་རྐྱབ་དགོ། ཨེ་པཱལ་བསྡུ་ལེན་ས་ཁོངས་ནང་ལས་ཁྲོམ་ཁ་ལུ་སྣུམ་འཁོར་ཚུ་ནང་སྐྱེལ་འདྲེན་འབད་བའི་སྐབས་ཚ་དྲོད་ཡར་འཕར་མི་འགྱོ་ནིའི་དོན་ལུ་ཉིམ་དང་ཆརཔ་ཕོག་མ་བཅུག་པར་སྐྱེལ་འདྲེན་འབད་དགོ། ཨེ་པཱལ་འདི་འོང་འབབ་བཟོ་ཚུགས་པའི་དངུལ་ཐུག་གཙོ་བོ་ཅིག་ཨིནམ་ལས་ཨེ་པཱལ་ལག་ལེན་འཐབ་མི་ཡོངས་ཀྱིས་ཨེ་པཱལ་བསྡུ་གསོག་འབད་བའི་སྐབས་ལུ་བསྡུ་གསོག་ལག་ལེན་འཛིན་སྐྱོང་འདི་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་དྲན་གསོ་དང་ཞུ་བ་ཕུལཝ་ཨིན། ལས་རིམ་འདི་སོ་ནམ་དང་ནགས་ཚལ་ལྷན་ཁག་སོ་ནམ་ལས་ཁུངས་ཀྱི་འོག་ལུ་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་བཟོ་སྐྲུན་འབད་དེ་སྤྱན་འབུལ་ཞུཝ་ཨིན། ལགས། ད་ང་བཅས་ཀྱི་ད་རེས་སོ་ནམ་རིག་འཕེལ་གྱི་ལས་རིམ་འདི་ནང་ལུ་དང་པ་ར་ང་བཅས་ར་ཏེ་ད་རྒྱལ་ཡོངས་སོ་ནམ་བསྡུ་གསོག་ལྟེ་བ་གི་ཏེ་ལཱ་དང་འགན་ཁུར་སྐོར་ལས་ཅིག་དེ་ལས་དེ་བཟུམ་སྦེ་ཏེ་ནམ་དུས་དང་བསྟུན་པའི་གི་ཏེ་ད་ཚོང་འབྲེལ་གྱི་གནས་སྟངས་ལུ་བལྟཝ་འདྲཝ་ཅིག་འབད་བ་ཅིན་གཅིག་འདི་ང་བཅས་ར་ད་རེས་ནངས་པ་ཨེ་པཱལ་བཏོག་ནི་དང་ཚོང་འབྲེལ་འཐབ་ནི་གི་དུས་ཚོད་མས་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཨེ་པཱལ་བཏོག་ཐངས་དེ་ལས་ནཱ་ལས་ཕར་ལུ་ཏེ་ཚོང་འབྲེལ་འཐབ་ཚར་ཚར་གྱི་བར་ན་ལུ་ཏེ་ད་ལཱ་གི་གོ་རིམ་དང་དེ་ལས་ཏེ་ད་ཐབས་ཤེས་ཚུ་ག་དེ་སྦེ་ར་སྟོན་དགོཔ་ཨིན་ན་དེ་ཅིག་ཕུལ་མ་པ། ཏེ་ལ་ལུ་ཅིག་གི་ཐུགས་ཁ་ལུ་ད་ང་བཅས་ཧེ་མ་ལས་ར་ཕ་གཞིས་བུ་གཞིས་སྦེ་ར་ཨེ་པཱལ་གྱི་ཚོང་འབྲེལ་འཐབ་སྡོད་སྡོད་མི་ཏེ་དེ་བཟུམ་གྱི་རེ་བ་ཏེ་ད་ཁོང་ལུ་དགོཔ་མིན་ནུག་མནོ་བའི་ཐུགས་བཞེད་གནང་སྟེ་འོང་། དེ་འབདཝ་ད་ལུ་དུས་ཚོད་དང་བསྟུནམ་ད་ལུ་ཏེ་ཧེ་མ་འཐབ་མི་འདི་འགྱོ་མི་བཏུབ་པས་ལགས། ད་རེས་ནངས་པ་ག་ཅི་ར་འབད་རུང་ཏེ་ཚུལ་དང་ལྡན་ཏོག་ཏོ་ཏེ་རོགས་ཀྱི་མིག་ཁར་མཛེས་ཏོག་ཏོ་ད་ཨ་ནི་བཟུམ་དགོ་པའི་གི་ཐབས་ལམ་སྟོན་དགོཔ་ཡོདཔ་ལས་བརྟེན་ཞིནམ་ལས་ཏེ་རོགས་སོ་ནམ་ལྷན་ཁག་གིས་ཏེ་དེ་ལུ་གཞི་བཞག་ཞིནམ་ལས་ཏེ་ཐབས་ལམ་འདྲ་མི་འདྲ་སྣ་ཚོགས་སྟོན། རོགས་ཀྱི་མིག་ཁ་ལུ་འཇའ་ཆི་མཛེས་ཏོག་ཏོ་རང་གི་ཏེ་ཚོང་འབྲེལ་འདི་འཇམ་ཏོག་ཏོ་སྦེ་འཐབ་ཚུགས་ནི་གི་དོན་ལུ་ཏེ་རིག་པ་ཅིག་སྤེལ་ཏེ་གནང་མི་འདི་གིས་ནཱ་བུ་ལུ་ཁེ་ཕན་བྱུང་བྱུངམ་མནོ་བའི་རེ་བ་ཡོད། ལགས་ལོ་འདི་ར་ང་ནཱ་ལས་རིམ་མདོ་ཆེན་ལུ་ཞུ་དགོ་ནི་མས། ད་ད་རེས་ཀྱི་ང་བཅས་ཀྱི་ཨ་ནི་ཨེ་པཱལ་ཚོང་འབྲེལ་གྱི་ལས་རིམ་དང་འཁྲིལ་སྦེ་འབདཝ་ད་ལུ་མང་ཤོས་ཅིག་ར་ང་བཅས་ར་གི་བཏོག་ནི་གི་ལས་འགོ་བཙུགས་ཞིནམ་ལས་དེ་ལས་ཏེ་ད་སྒམ་རྐྱབ་སྨོ་ཤིག་ལགས། དེ་ལས་དེ་ཚུ་བཙོང་ནི་གི་གོ་རིམ་ནང་ཚུན་ཚོད་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་ནང་ལས་རྒྱབ་སྐྱོར་ཅིག་དགོ་དོ་བཟུམ་སྦེ་ཏེ་ནཱ་ལས་རྒྱབ་སྐྱོར་ཅིག་ཕུལ་དགོཔ་བཟུམ་མའི་གི་ཏེ་ཚོར་སྣང་ཅིག་བྱུང་ས་ཅིག་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་རྒྱུདཔ་ཀྱི་སྒྲོམ་འདི་ཚུ་དགོ་ལོ། དེ་ལས་དེ་བཟུམ་སྦེ་ཏེ་གཞན་མི་གི་ཐབས་ལམ་དང་ཐབས་ཤེས་ལེ་ཤ་སྟོན་ཏེ་གིས་སྦེ་ཏེ་རྒྱབ་སྐྱོར་འདི་ཚུ་ནཱ་བུ་ལས་ཞུ་དགོཔ་བཟུམ་མའི་ཚུ་དེ་གི་རྒྱབ་སྐྱོར་དང་གྲོགས་རམ་གྱི་དོན་ལུ་མཐུན་རྐྱེན་དང་འདི་ཚུ་ག་དེ་སྦེ་ཡོད་གོ་ལགས། ལགས། ད་མ་པ་རྒྱབ་སྐྱོར་འདི་ཏེ་ང་བཅས་ཀྱིས་ཁག་གཉིས་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། ད་དང་པ་འདི་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་ཞིབ་འཚོལ་འབད་བའི་གི་མཐའ་མ་ལུ་ཏེ་ཞིབ་འཚོལ་ནང་ལུ་ལེགས་བཅོས་འབད་དགོ་པའི་གི་ཏེ་རིམ་པ་ག་དེ་སྦེ་ཐོན་ནུག། ཏེ་ཨ་ནི་ག་ར་ད་ལེགས་བཅོས་འབད་དགོ་པའི་གི་རིམ་པ་ཚུ་ག་ར་ཐོ་བཀོད་འབད་བཞག་སྦེ་ཏེ་ཨ་ནི་ལས་ཁོང་གིས་ད་ད་རེས་བཟུམ་ཅིག་འབད་བ་ཅིན་ཨེ་པཱལ་གྱི་ཚོང་འབྲེལ་འཐབ་ད་ལུ་ཏེ་ཨེ་པཱལ་བཏོག་མི་གི་ཏེ་མི་ལགཔ་འཚོལ་འོང་ལགས་ཁོང་གིས། ལགས། ད་ཨ་ནི་ལགཔ་འཚོལ་དེ་ལས་ལགཔ་འཚོལ་སྒོ་ལས་ཏེ་ལགཔ་ཚུ་གིས་ད་ཨ་ནི་ཨེ་པཱལ་བཏོག་སྟེ་སྐྱེལ་འདྲེན་འབད་དེ་སྦེ་ཏེ་དོ་གདམ་གསེས་ཀྱི་ས་གོ་ནང་ལུ་བསྐྱལ་ཕྱི་སེལ་རྐྱབ། ཏེ་ཨ་ནི་ལས་ནད་ཡོད་མི་ག་ར་ཕྱིར་བཏོན། ལེགས་ཤོམ་ཚུ་ག་ར་སྒམ་རྐྱབ་སྟེ་ཚོང་འབྲེལ་འཐབ་ཨིན་ལགས། ད་ཨ་ནི་གི་ཏེ་ང་བཅས་སྦྱོང་བརྡར་སྦེ་བྱིན་མི་ལགས། ང་བཅས་ཀྱིས་ཞིབ་འཚོལ་འདི་ག་ར་ཏེ་ང་བཅས་ཀྱིས་ཚར་གཅིག་ཞིབ་འཚོལ་འབད་སྟབས་བདེཝ་མ་བདེཝ་ཚུ་ག་ར་ཧ་གོ་ཞིནམ་ད་ལུ་ཏེ་སྦྱོང་བརྡར་སྦེ་ཁོང་ལུ་ཨ་ནེ་སྦེ་ཕུལ་ཡི་ལགས། གཉིས་པ་གསུངམ་ད་ལུ་ནཱ་གིས་གསུང་དོ་བཟུམ་སྦེ་ཅ་ཆས་ཀྱི་ཐད་ཁར་ལྷོདཔ་ད་ལུ་ད་ཅ་ཆས་ཟེར་རུང་མ་པ་ཡོད་ནི་འདི་ཨེ་པཱལ་བཏོག་ནི་གི་ཕད་ཅུང་ལས་འགོ་བཙུགས་ཏེ་ཡོད་ལགས། ཏེ་རྒྱབ་ད་ལྟོ་རྒྱབ་ཁ་ལུ་འབག་མ་དགོ་པས་ལགས། ཟུར་ཁ་ལས་བཏང་མ་དགོ་པས། གདོང་ལས་སྦེ་ཏེ་ཨེ་པཱལ་བཏོག་ས་གི་ད་ཅི་ནཱ་བུ་གིས་གཟིགས་གཟིགསཔ་འོང་། ཏེ་ཨ་ནི་གདོང་ལས་སྦེ་བཏོག་བཏོགཔ་སྦེ་ཏེ་ཨ་ནི་ཕད་ཅུང་དེ་ལས་ཡར་ཤིང་རིངམ་སྦེ་བདའ་མ་ཟུན་པ་ཅིན་ཨེ་ཁུ་ཡང་ཡོད་ལགས། ཏེ་ཨ་ནི་ལྕགས་ཀྱི་ཨེ་ཁུ་ཡོངས་འཕྲོ་འཕྲོ་སྦེ་ཏེ་ཨ་ནི་བཟུམ་གྱི་ཨེ་ཁུ་ཡང་ཡོད། དེ་ལས་ཕར་དང་ཚུར་འབག་སྐྱེལ་ནི་གི་དོན་ལུ་ད་ད་ལྟོ་རྩེ་འུ་གི་ང་བཅས་རྩེ་འུ་ནང་ལུ་འབགཔ་ད་ལུ་ཏེ་མཐའམ་ལས་ག་ར་ཏེ་རྩེ་འུ་གི་ཚ་ལྷུག་ལྷུག་གི་ཏེ་རྨ་བཏོན་སྐྱོན་རྐྱབ་མས་ཟེར་སླབ་སྦེ་ང་བཅས་ཇིབ་ཀྱི་སྒྲོམ་ཡོད་ལགས། ཇིབ་ཀྱི་རྩེ་འུ་སྦེ་ཡོད་ལགས། ཏེ་ཇིབ་ཀྱི་རྩེ་འུ་འདི་ནོར་རྫས་ལུ་སྣུམ་ཅིག་ཅིག་སྦེ་ཡོད་ལགས། ཏེ་བར་སྐབས་ཅིག་ཁ་ལས་ང་བཅས་ཀྱིས་ཨ་ནེམ་ཅིག་ཏེ་ཕར་བཏོནམ་ད་ལུ་ཏེ་རོགས་ཚོང་འབྲེལ་འཐབ་མི་ཚུ་གིས་སླབ་མས། ད་ཨ་ནི་བཟུམ་གྱི་ཏེ་གོང་སྤྲོད་འདི་ད་ང་བཅས་ཉོ་མི་ལྡན་ཟེར་ལགས། རྩེ་འུ་ཨིན་རུང་ལག་ལེན་འཐབ་དགོ་པས་ཟེར། ད་ཨ་ནི་རྩེ་འུ་ལག་ལེན་འཐབ་ད་ལུ་ཏེ་ང་བཅས་ཁ་ཐུག་ལས་ད་རྩེ་འུ་གི་ནོར་རྫས་ལུ་ ཏེ་བོ་ར་གི་འཕེལ་རྩི་ཏེ་ཨ་ནི་གིས་སྦེ་ནོར་ཤབ་ཅིག་བཙུགས་ཚུགས་པ་ཅིན་ཏེ་ཨ་ཙི་མ་བཏོན་ལས་མར་ཕབ་འགྱོ་ནི་མས་ཟེར། ཏེ་ཨ་ནི་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་འབད་བལྟཝ་ད་ལུ་ཏེ་ཨ་ནི་གིས་ཁེ་ཕན་འབྱུངམ་མས་ཟེར་ཞུ་ནི་སྦེ་ལགས། ཏེ་ཅ་ནམ་ག་དེམ་ཅིག་སྦེ་ཏེ་མཐུན་རྐྱེན་དགོ་སྟེ་འབད་བ་ཅིན་ཏེ་ང་བཅས་སྤ་རོ་ལུ་བྱོན་པ་ཅིན་ནམ་ར་དགོ་རུང་ཐོབ་ཚུགས་ཟེར་ཞུ་ནི་སྦེ་ལགས། ད་ང་བཅས་ལུ་ཡོད་མི་འདི་ཇིབ་ཀྱི་སྒྲོམ། དེ་ལས་ཇིབ་ཀྱི་སྒྲོམ་ནི་ད་ལྟོ་ང་བཅས་དང་གཅིག་ཁར་ལུ་སྟོང་ཕྲག་ལྔ་དྲུག་ཅིག་ཡོད་ལགས། ཏེ་ཨ་ནི་ང་བཅས་ཀྱིས་ད་ལྟོ་ད་བདག་འཛིན་ནི་ང་བཅས་ཀྱིས་འབད། ཏེ་ཨ་ནི་ལས་དགོཔ་དང་དགོཔ་དང་ཅོམ་ཅིག་ཏེ་ག་མཁོ་འདོད་ཆེ་མི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་རྒྱབ་སྐྱོར་སྦེ་ཕུལ་དོ། ཏེ་ཉིནམ་རེ་འབད་བ་ཅིན་ཆལ་ཀྲམ་50ཕོག་པས་ལགས་ཉིནམ་རེ་ལུ། ལགས། ཏེ་ཨ་ནི་ད་ལ་ལུ་ཅིག་གིས་ཏེ་ད་གསུང་ནི་འདུག། ད་ང་བཅས་ད་ལྟོ་ངོ་རྟགས་ཀྱི་དོན་ལུ་སྦེ་འབད་ནི་ཨིན། ཏེ་ག་དེམ་ཅིག་སྦེ་མཁོ་ཆེ་བ་ཅིན་ཏེ་ཨ་ནི་ལས་ཕར་ང་བཅས་ཀྱིས་ཏེ་སྦོམ་སྦེ་ལག་ལེན་འཐབ་ནི་ཨིན། ད་ལྟོ་ཏེ་དུམ་གྲ་ཅིག་གི་དོན་ལུ་ཟེརཝ་ད་ཉིནམ་གཉིས་གསུམ་ཅིག་གི་དོན་ལུ་ཟེརཝ་ད་ཏེ་ཨ་ནི་ཚུ་ད་ང་བཅས་ཀྱིས་ཨིན་ཅི་མིན་ཅི་གི་ཏེ་ཨ་ནི་ནང་ལུ་འཐུས་སྤྲོད་དགོ་ཟེར་མེད་ལགས། ལགས། ཏེ་སྤ་རོ་ལུ་བྱོན་ཏེ་འབད་བ་ཅིན་ནམ་ར་བྱོན་རུང་ང་བཅས་ཁ་ཐུག་ལས་ཞབས་ཏོག་ཕུལ་དོ་ཆོག་ཆོག་ཡོད་ལགས། ལགས། ད་ཅི་ད་ནང་འཁོད་ཀྱི་ཐོན་སྐྱེད་འདི་ད་ཨ་ནི་སྦེ་མཇལ་སྦེ་འབདཝ་ད་ལུ་ཏེ་ད་རེས་ཨེ་པཱལ་འདི་འཚོ་བའི་གི་དུས་ཚོད་དང་བཏོག་པའི་གི་དུས་ཚོད་མས་ལགས། ད་ནངས་པ་གནངས་ཚེ་གནམ་དགུན་ལུ་ཏེ་ལྟ་བུ་འདྲཝ་ཅིག་འབད་བ་ཅིན་ཨེ་པཱལ་འདི་ནང་འཁོད་ལུ་ཐོན་མི་གི་ཨེ་པཱལ་འདི་ཉུང་སུ་ཅིག་ལས་བརྒལ་ཏེ་མི་འོང་མས། མང་ཤོས་ཅིག་ར་ཕྱི་ཁ་ལས་ཐོན་མི་གི་ཨེ་པཱལ་འདི་ཚུ་ཏེ་རོགས་ལྟཝ་ད་ར་ཧུམ་ཆོབ་ཆོབ་སྦེ་ད་ལྟོ་ར་མར་ཁུ་ནང་ལས་བཏོན་དོ་བཟུམ་སྦེ་ལགས། ཏེ་ང་བཅས་ར་ནཱ་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཁ་ནང་བཙུགས་ཅིག་ཡོདཔ་ཅིག་ཏེ་བམ་རུ་ཏི་ཟ་དོ་བཟུམ་སྦེ་སྨོ་ཤིག་ལགས། དེ་ལས་དེ་བཟུམ་སྦེ་ཕྱི་ཁ་ལས་ད་རུང་ད་ལྟོ་ས་ནང་ལས་བཏོན་དོ་བཟུམ་སྦེ་གི་ཨ་ནི་བཟུམ་སྦེ་འབདཝ་ད་ལུ་ནང་འཁོད་ལས་ཐོན་མི་འདི་ཚུ་ཨ་ཙི་ཙི་བཅོས་ནི་ནང་ལུ་ཡང་ཉུང་སུ་ཅིག་ཟ་ནི་ནང་ལུ་ཡང་ཉུང་སུ་ཅིག་གདམ་ཁ་རྐྱབ་མི་ཡང་ཉུང་སུ་ཅིག་སྦེ་འགྱོ་འབདཝ་ད་ལུ་ཏེ་ནཱ་བུའི་ཁ་ཐུག་ལས་ད་སོ་ནམ་གྱི་རིག་པ་འདི་ཚུ་སྤེལ་ཏེ་སྦེ་འབད་བའི་གནས་སྟངས་ནང་ནང་འཁོད་ལས་ཐོན་མི་གི་མཐུན་རྐྱེན་འདི་ར་ད་ལྟོ་གི་གཞི་བཞག་འདྲཝ་ཅིག་ཨེ་པཱལ་འདི་མས་ལགས། ཨེ་པཱལ་འདི་ར་ཏེ་ཕྱི་ཚོང་འཐབ་པ་གིས་མ་ཚད་པར་ནང་ན་ཡང་འབྱོར་འབྱོར་སྦེ་ལངམ་ཅིག་ར་ནང་ན་ཡང་བཅོས་ཚུགས་པའི་གི་ཏེ་ཐབས་ལམ་དང་རིག་པ་ཚུ་ག་དེ་སྦེ་ར་སྟོན་དོ་གོ་ལགས། ལགས། ད་ང་བཅས་ཀྱི་ནང་ཟས་ཀྱི་ནང་འཁོད་ཀྱི་ད་མཐུན་རྐྱེན་ཚུ་ཏེ་མ་པ་ངོ་ཅོག་གིས་ཟ་ཚུགས་པ་ཅིན་ཏེ་ནཱ་ད་མཐུན་རྐྱེན་སྦེ་ཏེ་ལཱ་འབད་མི་ལེ་ཤ་ཅིག་ར་ཡོད་ལགས། རོགས་ལེགས་ཤོམ་སྦེ་ལཱ་འབད་མི་ཡོད། ཏེ་མཐུན་རྐྱེན་ཐོན་ཞིནམ་ད་ལུ་ཏེ་མང་ཤོས་ཀྱིས་ཝའི་ཕྱི་ཁ་གི་ཅ་ནམ་མཐུན་རྐྱེན་ཚུ་ཏེ་སྨན་དང་སྨན་རྫས་ལུད་གནམ་མེད་ས་མེད་བླུགས་བླུགསཔ་གི་ཏེ་མཐུན་རྐྱེན་ཨིན། ཏེ་ཨ་ནི་ཚུ་གཟུགས་ལུ་མི་འཕྲོད་ཟེར་ཏེ་ལ་ལུ་ཅིག་གིས་སྤང་མི་ཡོད་ལགས། ཏེ་ལ་ལུ་ཅིག་གིས་ད་ཐབས་ར་མེད་པར་ཟ་མི་ཡང་འོང་། ཨིན་དེ་འབད་རུང་ད་ང་བཅས་ནང་འཁོད་ལས་ཐོན་མི་འདི་ཟ་ཚུགས་པ་ཅིན་ཏེ་ཁེ་ཕན་ལེ་ཤ་ཡོད་ལགས། ཏེ་ང་བཅས་ཁ་ཐུག་ལས་ཐབས་ལམ་ག་ཅི་བསྟེན་དོ་ཟེར་བ་ཅིན་ད་དུམ་ཅིག་གི་སིལ་མཛོད་ཁང་ནི་ཨིན་ལགས། ད་ལྟོ་གི་སིལ་མཛོད་ཁང་ནི་སིལ་མཛོད་ཁང་ཟེར་སླབ་མ་གཏོགས་ཨ་ནི་ནང་ལུ་ང་བཅས་དྲོད་ཤུགས་ཀྱི་ཚད་ཏེ་ཡར་དང་མར་དུམ་གྲ་ཅིག་ཏེ་ཨ་ནི་ལུ་ད་ཨིང་སྐད་ནང་འབད་བ་ཅིན་ཀོན་ཊོལ་ཟེར་སླབ་མས་ལགས། ད་ཨ་ནི་འབད་ཚུགསཔ་ཅིག་མ་གཏོགས་གཞན་མི་ང་བཅས་ཀྱིས་ག་དེ་འབད་ཐབས་མེད་ལགས། ད་ཨ་ནི་སིལ་མཛོད་ཁང་ད་ལྟོ་ཡོད་མི་གི་སིལ་མཛོད་ཁང་ཚུ་ནང་ལུ་དུས་ཡུན་ག་དེམ་ཅིག་གི་དོན་ལུ་བཞག་ཚུགས་ཟེར་བ་ཅིན་ཟླཝ་ལྔ་ཡང་ན་དྲུག་ལགས། ད་ཨ་ནི་ཟླཝ་ལྔ་དང་དྲུག་ཟེར་ཞུ་དགོ་མི་འདི་ད་བཏོག་པའི་གི་དུས་ཚོད་དང་འཁྲིལ་ཏེ་འགྱོཝ་ཨིན་ལགས། ཏེ་ཧེ་མ་ཅིག་ལས་ལེགས་ཤོམ་སྦེ་ཁོ་གི་ཚོས་གཞི་ལྡན་ཏོག་ཏོ་སྦེ་བཏོག་ཚུགས་པ་ཅིན་ཏེ་ཟླཝ་དྲུག་དེ་ཅིག་སྡོད་བཏུབ་ལགས། ཏེ་ཨ་ཙི་ཙི་ཏེ་ཚོས་ཨ་ཙི་ཙི་ཕྱིས་ཏེ་སྦེ་བཏོག་པ་ཅིན་ཏེ་ཟླཝ་ལྔ་དེ་ཅིག་གི་རིང་སྡོད་བཏུབ་ལགས། ད་ཨ་ནི་ད་ལྟོ་ཐབས་ཤེས་འདི་བསྟེན་མི་འདི་ད་ལྟོ་ང་བཅས་ཀྱི་ད་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་ནང་ལུ་ཡོད་མི་འདི་ཏེ་སིལ་མཛོད་ཁང་འདི་གི་ཏེ་མེ་ཊིག་ཊོན་འབད་བ་ཅིན་80དེ་ཅིག་སྦེ་མི་ཤོང་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་མི་སེར་གྱིས་ཁོང་གིས་ཨ་ཙི་ཙི་ཏེ་ང་བཅས་ཀྱིས་ཨ་ནེམ་ཅིག་སྦེ་མི་ཤོང་ཟེར་སླབ་ད་ལུ་ཁོང་ཨ་ཙི་ཙི་བློ་མི་བདེ་ལགས། ཏེ་ཡར་ལུ་ས་སྟོང་འདུག་ལོ་མར་ལུ་དེའུ་འདུག་ལོ་ཨ་ནཱ་ཕར་བཙུགས་ནུག་ཟེར་ཏེ་ཨ་ནི་སྦེ་འབད་མི་ཡོད་ལགས། ཏེ་ད་ལྟོ་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ཏེ་འདས་པའི་ལོ་ངོ་ལྔ་ཡི་གི་ཏེ་ང་བཅས་ཀྱི་ལོ་ཟླ་གི་སྒྲོམ་གྱངས་ཁ་རྩིས་རྐྱབ་པ་ཅིན་ལོ་ནམ་ཞག་ལྔ་500དེ་རེ་བཙུགས་དོ་ལགས། ཏེ་ཨ་ནི་ལས་རྩིས་ཕོག་པ་ཅིན་ཏེ་ཡོདཔ་ཅིག་ད་ལྟོ་ང་བཅས་ཀྱི་སིལ་མཛོད་ཁང་ནང་ལུ་ཏེ་མེ་ཊིག་ཊོན་110དེ་རེ་བཙུགས་དོ་ལགས། ཏེ་ཨ་ནི་ང་བཅས་རིག་པ་ཅིག་ཨིན། གཉིས་པ་གསུངམ་ད་ལུ་ད་ནཱ་གིས་གསུང་དོ་བཟུམ་སྦེ་མ་ལ་གི་སྣུམ་ཆོག་ཆོག་ཏེ་གནམ་མེད་ས་མེད་ད་ལྟོ་ར་ཏེ་ཡུལ་ཐོན་འབད་མི་ཚུ་ག་ར་ད་ཨིང་སྐད་ནང་འབད་བ་ཅིན་ཝེག་སིང་ཟེར། ཏེ་ཕྱི་ལས་ཀྱི་ནི་ཁོང་ཝེག་སིང་ཟེར། མ་པ་ཝེགསི་འདི་ཚུ་ཡོད་ནི་ཏེ་ཤིང་འབྲས་ཀྱི་རིགས་ཅིག་ནི་མང་ཤོས་ཅིག་གུ་ལུ་ཨ་ནི་ཝེགསི་ཟེར་ཁོ་ར་གི་ཏེ་རང་བཞིན་གྱི་ཝེགསི་ཡོད་ལགས། ཏེ་ཡང་ནི་ཡོད་པའི་གི་ཁར་ལུ་ཡང་ད་ག་དེམ་ཅིག་སྦེ་རང་བཞིན་གྱི་ཝེགསི་ནི་ང་བཅས་ཀྱིས་ལེགས་ཤོམ་སྦེ་ཕྱག་སྟེ་འབད་བ་ཅིན་ཨ་ནི་ཡུལ་ཐོན་ནི་ཡོད་ལགས། ཏེ་ཨ་ནི་གུ་ལུ་ད་ལྟོ་ཕྱི་ཁ་གི་འདི་ཏེ་རང་བཞིན་གྱི་ཝེགསི་ནི་དབུར་བ་ཅིན་ཏེ་ནང་ཟེར་གྱི་རླུང་གི་ཏེ་ང་བཅས་ཀྱི་རླུང་ནང་ལུ་ཚད་གཞི་ཡོད་མི་ད་ཀར་བོན་ཌའི་ཨོག་སའིཌ་ལོ་ཨོག་སི་ཇེན་ལོ་ཟེར་མི་ཚུ་ག་ར་ཏེ་ཨ་ནི་ནང་ང་བཅས་བསྒྱུར་བཅོས་འབད་ཏེ་ཨིང་སྐད་ནང་འབད་བ་ཅིན་མོ་ཌི་ཕའི་ཟེར། ཏེ་མོ་ཌི་ཕའི་འབད་འབད་ནི་འདི་གིས་ཏེ་ཨ་ཙི་ཡུན་རིང་མི་ནི་ཨ་ནི་ཨིན་མས་ཟེར་ཞུ་ནི་སྦེ་ལགས། ཏེ་ཨ་ནི་མ་པ་ང་བཅས་ཁ་ཐུག་ལས་ད་ལྟོ་ང་བཅས་ཨ་ཙི་ཅིག་ལྟ་རྟོག་ཏུ་འབད་དོ་ལགས། ཏེ་ལ་ལུ་ཅིག་ད་ཨ་ནི་ནང་ལུ་ཁོང་གིས་ད་རྫས་སྦྱོར་གཞན་དང་གཞན་མི་བླུགས་མི་འདུག་ལགས། ཏེ་ཨ་ནི་འབདཝ་ད་ལུ་ད་རུང་ཏེ་ནང་འཁོད་ཀྱི་ཐོན་ཁུངས་ཚུ་ག་ར་ལེགས་ཤོམ་ཡོད། ཏེ་ད་གཟུགས་ཁམས་ལུ་ཡང་འཕྲོད་ཟེར་སླབ་སྦེ་ད་རུང་ཨ་ནི་བཟུམ་གྱི་ཏེ་ད་ཕྱི་ཁ་ལས་ཏེ་སྨན་རྫས་དང་ཨ་ནེམ་ཡོད་མི་འབད་བ་ཅིན་ད་རུང་ཨ་ནི་ཨ་ཙི་ཅིག་མནོ་བསམ་གཏང་དགོ་པས་ལགས། ད་ཅི་ཨ་ནི་སིལ་བཙོང་ཁང་གི་སྐོར་ལས་ཏེ་མདོར་བསྡུས་ཅིག་གསུང་དགོ་ནི་མས། ག་ཅི་སྨོ་ཟེར་བ་ཅིན་ཕར་ཡོད་མི་གི་ང་བཅས་ར་གི་ད་སིལ་བཙོང་ཁང་འདི་ནང་ལུ་ཨིན་ཅི་མིན་ཅི་སྤ་རོ་ལུ་སྡོད་མི་འདི་ཚུ་གིས་རྐྱངམ་ཅིག་ད་ཨེ་པཱལ་སོ་སི་སྤ་རོ་རྐྱངམ་ཅིག་མེན་མས་པ་ལགས། ཏེ་ད་ས་གོ་ལེ་ཤ་འདུག་ལགས། ད་འདི་ཚུ་ནང་ལུ་བཙུགས་མི་འདི་གདམ་ཁ་འདི་སྤ་རོ་ལུ་རྐྱངམ་ཅིག་ཕུལ་དོ་བཟུམ་སྦེ་གཞན་ཁ་ལས་ཕར་ཚུ་གིས་གདམ་ཁ་མ་ཐོབ་བཟུམ་སྦེ་གི་ཏེ་ད་ཚོར་སྣང་རེ་བྱུང་སྲིད་ནི་མས། ཏེ་ད་གདམ་ཁ་འདི་ག་དེ་སྦེ་ཕུལ་དོ་ག་ཅིག་ཏེ་གསུང་གནང་སོང་། ལགས་ལགས། ད་མ་པ་ད་ཏེ་ད་ནཱ་གིས་གསུང་དོ་བཟུམ་སྦེ་ཨིན། ད་མང་ཤོས་ཀྱིས་ཏེ་མཁྱེན་མཁྱེན་ལགས། ཏེ་ད་གདམ་ཁ་ནི་ག་དེ་ཕུལ་དོ་ག། ཏེ་ད་ང་བཅས་ཁ་ཐུག་ལས་འབད་དེ་འབད་རུང་ག་ར་ཏེ་ད་ཆུ་དྭངས་མ་ཉ་སེལཝ་སྦེ་ཏེ་ད་བཙུགས་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ཏེ་དུས་ཚོད་ཨ་ནེམ་ཅིག་ཁ་ལས་སིལ་བཙོང་ཁང་ནི་སྒོ་ཕྱེཝ་ཨིན་ཟེར་ཏེ་མ་པ་ང་བཅས་ཀྱིས་ནཱ་རྒྱང་མཐོང་ནང་ལས་ཏེ་ད་ཁྱབ་བསྒྲགས་འབད་དོ་ལགས། ཏེ་ཨ་ནེམ་ཅིག་ཁ་ལས་སྒོ་ཕྱེཝ་ཨིན། ད་ཨ་ནཱ་ལུ་བཙུགས་ནི་གི་བློ་འདོད་ཡོད་པ་ཅིན་ཏེ་ག་དེ་སྦེ་འབག་འོང་དགོ་ག། ཏེ་གླ་ཆ་འདི་འབད་བ་ཅིན་ཉིན་ལྟར་གྱི་གླ་ཆ་འདི་ག་དེམ་ཅིག་ཡོད་ནི་ཨིན་ན། ཏེ་ཨ་ནི་ག་ར་གསལ་ལ་འབད་དོ་ལགས། ཏེ་ཨ་ནི་གི་ད་ད་ལྟོ་ཕར་གྱི་གནས་སྟངས་བལྟ་བ་ཅིན་ལགས། ང་བཅས་ཀྱིས་ད་ཏ་རིག་གཅིག་དབྱིན་ཟླ་དགུ་པའི་ཏ་རིག་གཅིག་ལས་འགོ་བཙུགས་ནི་ཟེར་བ་ཅིན་ཏེ་ག་ར་གིས་ཏ་རིག་དབྱིན་ཟླ་བརྒྱད་པའི་གི་ཏ་རིག་ 30 31 དེ་ཅིག་ཁ་ལས་ཏེ་ག་ར་གར་ལམ་ནང་འདི་ཏེ་ཨེ་པཱལ་འབག་སྦེ་ལགས་ཏེ་ལེན་སྒྲིག་སྦེ་སྡོད་འོང་ལགས། ཏེ་ནི་ནཱ་འདི་གཉིས་ལས་ཐིམ་ཕུག་སྤ་རོ་ཟེར་ནི་མེད། ང་བཅས་ག་ར་དབྱེ་བ་ཕྱེ་སྟེ་སྦེ་མེད་ལགས། ཏེ་རྒྱལ་ཡོངས་ཀྱི་ཅ་ན་མི་ག་ར་ཏེ་བཞག་སའི་གི་ས་གོ་འདི་ཏེ་ག་ར་ང་བཅས་མི་སེར་གྱི་དོན་ལུ་ཨིན། ཏེ་ག་ར་ཅོག་ར་འཐད་ལགས། ག་ར་ལུ་གྲོགས་རམ་ཕུལ་དོ་ལགས། ལགས། ད་ཅི་ཨ་ནི་གསུང་ཨ་ནི་ཅིག་ཁག་ཆེ་ཤོས་ཅིག་མཇུག་བསྡུ་ད་ལྟོ་གི་དྲི་བ་མཇུག་བསྡུ་ར་འདི་ཞུ་དགོ་ནི་མས། ད་ང་བཅས་ར་པོསཊ་ཧར་ཝེསཊ་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་གི་ཁ་ཐུག་ལས་ད་ཕར་འགྱོ་སྟེ་ར་སྦྱོང་བརྡར་བྱིན་ནི་མེན་པར་ཞིནམ་ལས་ལ་ལུ་ཅིག་ཏེ་ད་གོ་སྐབས་ལེན་ཞིནམ་སྦེ་ཏེ་ད་ང་བཅས་ར་གི་ཐོན་སྐྱེད་འདི་ཚུ་གི་ཏེ་ད་ག་ཅི་གུ་ཅིག་བཟོ་ནི་ད་རྣམ་པ་སྣ་ཚོགས་བཟོ་ནི་འདུག་པ་སྨོ་ཤིག་ལགས། ཇེམ་ལོ་པི་ཀལ་ལོ་ལེ་ཤ་བཟོ་ནི་གི་ཐབས་ཤེས་དང་རིག་པ་ཡོད་མི་འདི་ཚུ་ག་དེམ་ཅིག་སྦེ་ནཱ་འབད་སར་བཅར་འགྱོ་ཞིནམ་འབད་བ་ཅིན་གོ་སྐབས་ཡོད་ག་ལགས། ཨིན་ཅི་མིན་ཅི་ནཱ་བུ་ཕར་འགྱོ་སྟེ་ཞིནམ་སྦེ་ཁོང་གི་ས་གོ་ནང་འགྱོ་ཞིནམ་སྦེ་དཔེ་བྱིན་མི་དང་སྦྱོང་བརྡར་བྱིན་མི་རྐྱངམ་ཅིག་ཨིན་ན། སྦྱོང་བརྡར་ཕར་ཞུ་བ་ཞིནམ་ལས་ལ་ལུ་ཅིག་རོགས་བརྒྱུད་འཕྲིན་གྱི་ཐོག་ལས་འབད་རུང་འདྲ་ཏེ་ཕར་དོན་རྐང་ཚུགས་པ་འོང་ཞིནམ་ལས་ང་ཨ་ནི་བཟུམ་གྱི་རིག་པ་ཅིག་སྟོན་ཞིནམ་སྦེ་ལཱ་འབད་དགོ་མནོ་ཡོད་ས་ཁྱེད་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཡོད་ག་ཟེར་བའི་གི་གོ་སྐབས་ཞུ་བར་བཅར་མི་རེ་ཡོད་ག། ཞུ་ནི་གོ་སྐབས་ཡོད་ག་ཅིག་ལགས། ལགས། ད་ནི་ད་ལྟོ་གནས་སྟངས་ཨ་ནེམ་ཅིག་ནང་ལུ་ཏེ་མི་སེར་མང་ཤོས་ཅིག་རོགས་ཁོང་རའི་གི་སྤྲོ་བ་ལ་ལུ་ཅིག་དཔེ་ཆ་ལྟ་དེ་ནི་ལས་ཏེ་ཨ་ནི་བཟུམ་སྦེ་ད་བཟོ་བཏུབ་པས་ཟེར་བཟའ་ཆས་ཀྱི་བཟོ་སྦྱོར་ཨ་ནི་བཟུམ་སྦེ་བཟོ་བཏུབ་པས། ཐོན་སྐྱེད་ང་བཅས་ནང་ཡོད། ད་འབད་ནི་གི་གོ་སྐབས་ཅིག་ལེན་དགོ་པས་ཟེར་མང་ཤོས་འོང་མི་ཡོད་ལགས་ད་ལྟོ་ཡང་། ལགས། ཏེ་ཧེ་མ་ཡང་ང་བཅས་ཀྱིས་ད་ཕར་མཁན་རིན་རྣམ་གསུམ་ལོ་ནི་ལས་འབྲུ་སྣ་དགུ་ལོ་ཨ་ནི་ཚུ་ཡང་ག་ར་ང་བཅས་ཏེ་ཕར་ལས་ང་བཅས་ཀྱི་རྡོ་རྗེ་མཁར་སྡོད་སྦྱོང་བརྡར་ཕར་ལས་ལེན། ཏེ་ད་ཁོང་གིས་ལཱ་ཨ་ནི་སྦེ་འགོ་བཙུགས་བཙུགསཔ་ཨིན་ལགས། ལགས། ཏེ་ཨ་ནི་ད་ལྟོ་ཡང་ད་མ་ཤེས་མི་ད་ལྟོ་སོ་སོ་མ་ཤེས་མི་ཡོད་དེ་འབད་རུང་ད་ད་རིས་ལས་འགོ་བཙུགས་ཏེ་ཝའི་ཨ་ནེམ་ཅིག་འདུག། ཏེ་ང་བཅས་སྦྱོང་བརྡར་གྱི་གོ་སྐབས་ཅིག་ལེན་དགོ་ནི་མས་ཟེར་བ་ཅིན་ཏེ་ང་བཅས་ཀྱིས་ག་དེ་དྲག་དྲག་ཆ་རོགས་འབད་ནི་ཟེར་ཞུ་ནི་སྦེ་ལགས། ད་མཇུག་ར་ནཱ་གི་ཁ་ཐུག་ལས་ད་ད་རིས་ང་བཅས་ར་མང་ཤོས་ར་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་དང་རིག་པ་སྤེལ་ནི་གི་ཏེ་ད་ལས་རིམ་འབདཝ་ད་ལུ་ཆད་ལུས་རེ་ཡོད་པ་ཅིན་གསུང་ནི་གོ་སྐབས་ཕུལ་གེ་ལགས། ལགས། ད་མ་པ་ད་ལྟོ་ང་བཅས་མདོར་བསྡུས་སྦེ་ཏེ་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ཁ་ཐུག་ལས་ཏེ་ལཱ་འགན་ལཱ་ལས་སྣ་ག་དེ་སྦེ་ཡོད་ག་ར་ད་ལྟོ་མདོར་བསྡུས་སྦེ་ཕུལ་ཡི་ལགས། ད་ནི་གི་ཁར་ལུ་ད་ཁ་སྐོང་དུམ་གྲ་ཅིག་ཞུ་དགོ་མི་འདི་ད་ལྟོ་སོང་སོང་ང་བཅས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། སོ་ནམ་ལས་ཁུངས་ཀྱི་འོག་ལུ་ཨིན་ལགས། ད་ད་ལྟོ་ལས་དུས་ཅི་ལས་འགོ་བཙུགས་ཏེ་སྦེ་ཏེ་ང་བཅས་ག་ར་སོ་ནམ་ཚོང་འབྲེལ་དང་མཉམ་ལས་སྡེ་ཚན་གྱི་ཏེ་ལས་ཁུངས་ནང་ལུ་ཨིན་ལགས། ད་ཨ་ནི་འབདཝ་ལས་ཏེ་མ་གི་ཏེ་ང་བཅས་ཀྱིས་ད་ལྟོ་ལཱ་འབད་བའི་གི་འཕྲོ་མཐུད་ནང་ལུ་སྦེ་ཏེ་དུམ་གྲ་ཅིག་ད་ཨ་ནི་ལུ་འཕྲོ་མཐུད་ཡོད་མི་འདི་ཏེ་ང་བཅས་ག་ར་ཏེ་ཐོན་སྐྱེད་འདི་ཏེ་ང་བཅས་ནཱ་ལུ་སོ་ནམ་གྱི་ཐོན་སྐྱེད་མེདཔ་མེན་ལགས། ལེ་ཤ་ཅིག་ར་ཐོན་དོ་ལགས། ཏེ་ག་ར་ལ་ལུ་ཅིག་ཕར་ལུ་འཛིན་སྐྱོང་ལེགས་ཤོམ་འབད་མ་ཚུགསཔ་ལས་བརྟེན་ཏེ་མེདཔ་འགྱོ། ཏེ་འབག་སྟེ་འོང་ཁྲོམ་ཁར་བསྐྱལ་ཏེ་འབད་རུང་ཏེ་ནཱ་གིས་གསུང་དོ་བཟུམ་སྦེ་ཨིན། ལ་ལུ་ཅིག་ཡོད་ཆེམ་ཆེ་ལ་ལུ་ཅིག་ལེགས་ཤོམ་འདུག་ཟེར། ང་བཅས་ཀྱིས་ཐོན་མི་ནི་ཨ་ཙི་ཙི་ཏེ་ད་མམ་འཇའ་སི་སི་ལྟ་ངོ་མ་བདེ་ཁག་ཁ་སྦེ་མཐོངམ་མས། ད་ནི་མི་དགོ་པས་ཟེར། ཏེ་ལ་ལུ་ཅིག་གིས་ཨ་ནེ་སྦེ་མཛད་དེ་འོང་། ཨིན་དེ་འབད་རུང་ད་ང་བཅས་ཀྱིས་མནོ་བསམ་ལེ་ཤ་གཏང་དགོ་པས་ལགས། ཁེ་ཕན་ཅིག་བལྟ་དགོ་པས་ལགས། ད་ང་བཅས་ཀྱི་ནཱ་ལུ་ཐོན་སྐྱེད་སོ་ནམ་གྱི་ཐོན་སྐྱེད་ཐོན་མི་འདི་ཏེ་ད་ཁེ་ཕན་ལུ་བལྟ་སྟེ་འབད་བ་ཅིན་ཏེ་རང་བཞིན་གནས་སྟངས་ཀྱི་ཁེ་ཕན་ཅིག་འདུག་ལགས། ད་ཅ་ནམ་ཕྱི་ཁ་ལས་འབག་འོང་པ་ཅིན་སྐྱེལ་འདྲེན་འབད་དགོ་པས། ནཱ་ལུ་འོངམ་ད་ལུ་དེ་ལས་ནཱ་ཐོན་མི་གུ་ལས་ཏེ་ང་བཅས་ཀྱིས་ད་ལྟོ་ད་རྒྱ་གར་གཞུང་ལས་ཉོ་སྟེ་འབད་རུང་ཏེ་ང་བཅས་ཀྱི་ནཱ་ཡོད་མི་ནང་འཁོད་ཡོད་མི་གི་རྒྱུ་ནོར་ནི་ག་ར་ཕྱི་ཁར་འགྱོ་དགོ་པས་ལགས། ལགས། ཏེ་ཁེ་ཕན་དུ་ཁེ་ཕན་གྱི་རྩིས་ལས་རྐྱབ་པ་ཅིན་ལེ་ཤ་འདུག་ལགས། ད་ང་བཅས་ཀྱིས་ནི་ཏེ་དུམ་གྲ་ཅིག་ད་ མ་པ་ལས་མི་ཐབས་མེད་དེ་འབད་བ་ཅིན་དུ་ཐབས་ར་མིན་ནུག། ཡོད་དེ་འབད་བ་ཅིན་ངོ་ཅུར་གྱི་ཅ་ནམ་འདི་ཉོ་ཟ་ཚུགས་པ་ཅིན་ཏེ་མནོ་བསམ་ལེགས་ཤོམ་སྦེ་གཏང་དགོ་པས་ལགས། ད་ང་བཅས་ཀྱིས་ཅ་ནམ་ད་དཔེར་ན་ཉ་ཁ་ཅུ་ཆ་པ་ཅིག་ཉོ་ཟ་བ་ཅིན་ཏེ་ནི་ཉ་ཁ་ཅུ་ལཱ་འབད་མི་འདི་ཏེ་ཁོ་གིས་ལཱ་ཨ་ཙི་ཐེབས་འོང་ནི་མས་པ་ལགས། ད་ཨ་ནི་འབདཝ་ད་ཁོ་གིས་ཝའི་ཨ་ནཱ་ལུ་ཅ་ནམ་ཏེ་མཐུན་རྐྱེན་ཅིག་ལེགས་ཤོམ་སྦེ་བཏོན་ཚུགས་པ་ཅིན་ནི་ནང་ང་བཅས་ལཱ་གི་གོ་སྐབས་ཡོད་ཟེར་ཏེ་ལཱ་གི་གོ་སྐབས་བྱིན་ཚུགས་ནི་མས་ལགས། ཏེ་ཨ་ནི་ལས་ང་བཅས་ནཱ་ལུ་ཡོད་མི་གི་ཏེ་ད་ཏི་རུ་འབད་རུང་འདྲ་ད་ང་བཅས་ཀྱི་རྒྱུ་ཅ་ལ་འབད་རུང་འདྲ་ག་ར་ང་བཅས་ནང་འཁོད་ནང་སྡོད་ནི་མས་ལགས། ལགས་སོ་ལགས་སོ། ཏེ་ཨ་ནི་བཟུམ་སྦེ་མ་པ་ཁེ་ཕན་ལེ་ཤ་འདུག། ཏེ་ཨ་ནི་འབདཝ་ལས་ད་རིས་ང་བཅས་ད་ལས་ཁུངས་ཀྱི་ཁ་ཐུག་ལས་སྦེ་གསོལ་ཐབ་བཟུམ་ཅིག་ལགས། ཏེ་ད་ང་བཅས་ཀྱི་ནཱ་བཙུགས་མི་གི་ཏེ་རང་བཞིན་གྱི་ཐོན་སྐྱེད་ཨིན། ཏེ་ག་དེ་དྲག་དྲག་ཏེ་ད་ནཱ་གི་ཐོན་སྐྱེད་ནི་རུང་བཞེས་ཚུགས་པ་ཅིན་ཏེ་གནམ་མེད་ས་མེད་ང་བཅས་རྒྱལ་ཁབ་ལུ་ཕན་ཐོགས་ནི་མས་ཟེར་ཞུ་ནི་སྦེ་ལགས། ལགས་ལགས། བཀའ་དྲིན་ཆེ་ལགས། ད་རིས་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་གི་ལས་རིམ་མདོ་ཆེན་བདེ་ཆེན་ཚེ་རིང་མཆོག་ནཱ་བྱོན་ཞིནམ་ལས་ཏེ་གཙོ་བོ་ར་ང་བཅས་ར་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གི་ལཱ་དང་འགན་ཁུར་དེ་ལས་དེ་བཟུམ་སྦེ་ད་རིས་ཀྱི་ཏེ་ད་ནམ་དུས་དང་བསྟུནམ་ད་ལུ་ཏེ་ཨེ་པཱལ་དང་འབྲེལ་བའི་གི་ཚོང་འབྲེལ་འཐབ་ནི་དང་དེ་གུ་ལུ་ཏེ་ད་གོ་བརྡ་སྤེལ་ནི་གི་ལས་རིམ་ཅིག་གོ་སྐབས་བཞེས་ཞིནམ་ལས་དེ་གི་སྐོར་ལས་གོ་བརྡ་ལེགས་ཤོམ་སྦེ་ར་ཏེ་སྤེལ་གནང་མི་ལུ་བྱོན་གནང་མི་ལུ་བཀའ་དྲིན་ཆེ། དེ་བཟུམ་སྦེ་ར་ཨིན། ད་སླབ་སྲོལ་ཡོད་དོ་བཟུམ་སྦེ་ཞིནམ་ལས་གསེར་རང་ལུ་བཞག་ཞིནམ་ལས་ར་རོགས་ལས་ཏེ་འཚོལ་ཟེར་བའི་གི་དཔེ་བཟུམ་སྦེ་མེན་པར་ཞིནམ་ལས་ཏེ་གཙོ་བོ་འདི་ར་ང་བཅས་ར་རྒྱལ་ཁབ་ནང་ལས་ཐོན་མི་གི་ཐོན་ཤུགས་མས། ཏེ་དེ་ཉོ་སྟེ་སྦེ་བཞག་འགྱོ་བ་ཅིན་དང་པ་མ་དངུལ་ཕྱི་ཁར་མ་འགྱོ་བའི་གི་ཁེ་ཕན་འདུག། གཉིས་པ་ཟེརཝ་ད་ལུ་ཏེ་དེ་ནང་ལུ་རྫས་སྦྱོར་དང་སྨན་རིགས་འདི་ཚུ་གནམ་མེད་ས་མེད་ཏེ་ཏག་ཏག་མེདཔ་ལས་བརྟེན་ཞིནམ་ལས་ཏེ་རང་གི་གཟུགས་ཁམས་འཕྲོད་བསྟེན་ལུ་ཏེ་གནོད་པ་མ་ཕོགཔ་འབད་ནི་གི་ཁེ་ཕན་འདི་ཚུ་འདུག། ཨ་ནི་འབདཝ་ལས་བརྟེན་ཞིནམ་ལས་ནང་འཁོད་ཀྱི་ཐོན་སྐྱེད་འདི་ཏེ་ད་ཉོ་སྟེ་སྦེ་ཏེ་བཞེས་ནི་གི་གདམ་ཁ་འདི་ར་གནང་ཚུགས་པ་ཅིན་ཟེར་བའི་གི་ཏེ་དྲན་གསོ་ཅིག་ང་བཅས་ར་ད་རིས་ཀྱི་ལས་རིམ་གྱི་བཅུད་དོན་དེ་ལུ་གཞི་བཞག་ཞིནམ་ལས་ཏེ་ཕུལ་ཡོདཔ་ལས་བརྟེན་ཏེ་སྦེ་དེ་ཅིག་ཐུགས་ལུ་བསྣམས་ཞིནམ་ལས་ཏེ་ད་ནང་འཁོད་ཀྱི་ཐོན་སྐྱེད་འདི་ཚུ་ལུ་ཏེ་ཉོ་ནི་དེ་ལས་དེ་བཟུམ་ཏེ་སྤྱོད་ནི་ནང་ལུ་ཏེ་རྒྱབ་སྐྱོར་གང་དྲག་མཛད་ད་ཟེར་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་ཧིང་བསམ་བཀའ་དྲིན་ཆེ་ལགས། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སློབ་དཔོན་ཚང་མ་གཞས་དང་བརྡ་དོན་འཕྲུལ་རིག་ལས་རོགསཔ་ཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ngarsa.gov.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་རྫོང་ཁག་མི་སྟོབས་སྡེ་ཚན་དང་གཅིག་ཁར་ལུ་ཀླད་ཀོར་2688་025གི་ཐོག་ལས་འབྲེལ་བ་འཐབ་ནི་དང་དེ་ལས་རྫོང་ཁག་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་ལས་སྐྱེས་ལོ་22ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་རྟ་མགྲིན་བཟང་མོ་དེ་དུས་ཅི་སྤྱི་ཟླ་7པ་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17250083དང་176355800ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། Kuzuzang Polo, you're watching BBS News with me, Kulawati Guragai. In the headlines. Bar Council cancels license of legal firm for deceptive practice. Wild elephant kills man in Gelephu. And Bhutan Premier League to kick-start from tomorrow. The Bar Council of Bhutan has cancelled the license of a legal firm in Gelephu for deceptive practice. Gatsey Legal Firm's license was revoked yesterday after it was discovered that it was being used by another person. It was found that the actual license holder is currently in prison. The case came to light after the Animal Life Saving Association, or the Tsethar Tshogpa, filed a complaint against the regional coordinator and his legal representative for charging excessive legal fees. They alleged that the two men had claimed huge legal fees of more than 200,000 ngultrum for preparing legal documents of the association. Upon investigation, the council found that Tashi Topgay was not the real CEO of Kartsi Legal Firm as he had claimed. The council also found that they had used money receipts of another legal firm whose owner was out of the country. The council stated that the duo used these receipts on 24 occasions as per the evidence. According to the Bar Council, the use of another firm's money receipts by Tashi Topgay is a deceptive practice. The council stated that the association can report the act of Tashi Topgay to the relevant agency for further investigation. Kinley Dem for BBS News. The police in Mongar have arrested two men for allegedly stealing materials from a construction site. The suspects, aged 18 and 19, allegedly stole iron rods worth 80,000 ngultrum from a site where they had previously worked as sawmill operators. The men were arrested on Tuesday. Police forwarded the case to the district court today. From high mountains to low valleys in the country, there is no place where a man has set foot that is without plastic waste. The situation is as bad as, if not worse than, when the country first moved to ban the use of plastics more than two decades ago. The ineffective ban was reinforced time and again, with the last one initiated in 2019. But it has failed every time. Today, plastic is widely used and plastic waste is overwhelming the country's effort to preserve the environment. The Meme-Lhaka landfill in Thimphu is like a painting gone wrong. With colorful plastic objects strewn all over the place, the stench can be felt just by looking at the mess the city made. Where does all this plastic come from? The Centenary Farmers Market in the capital is one such production house of plastic waste. The CFM is as good as covered in plastic. From fruits to cereals, everything is packaged in plastic. According to the vendors, most people visiting the CFM come without any carry bags to buy essentials. They said if they don't provide them with plastic bags, they lose customers. ད་ནཱ་པེག་རྐྱབ་ནི་འབད་རུང་ཆུ་ཤོག་འདི་དགོ་པས། རོགས་ལུ་བསྐྱལ་ནི་འབད་རུང་ཆུ་ཤོག་ཀེ་ཇི་དོ་གསུམ་ཅིག་འབག་འོང་། ལ་ལུ་ཅིག་འདི་ཀེ་ཇི་གོང་འབག་རུང་གི་སྣོད་དགོ་པས་ཟེར་འདྲེ་ཆོག་མས། ད་ཀེ་ཇི་གོང་ལུ་འདི་ང་བཅས་ནཱ་སྣོད་མིན་འདུག་ནི་ཆུ་ཤོག་འདི་ཉོ་དོ་གནམ་མེད་ས་མེད་དགོ་མས་ཟེར་ང་བཅས་ཀྱིས་བསྐྱལ་དོ་མས། ཏེ་དོ་གསུམ་ཅིག་འབག་པའི་སྒང་ལས་ཏེ་སྣོད་ཅིག་བྱིན་ར་བྱིན་དགོ་པས། སྣོད་མེད་པ་ཅིན་ང་བཅས་མི་དགོ་ཟེར་མེན་པ་གིས་འབག་མི་བཏུབ་པས་རོགས་ཀྱིས། ཏེ་ཧེ་མ་འབད་བ་ཅིན་ཨ་ནི་གཞུང་གིས་ག་ཅི་ལོ་ཕལ་ཆེར་བཟུམ་ཅིག་གནང་སྦེ་འདུག་པ་ལགས། ཨ་ནི་གིས་ཏེ་ང་བཅས་ཆུམ་འདི་ཨ་ཙི་ཅིག་ཡོད་པས་འབད་སྨོ་ལགས། ཀེ་ཇི་གསུམ་བཞི་དེ་ཅིག་བླུག་ཅི་ར་དེ་འབག་འགྱོ་མས་ལགས། དེ་མི་འདི་ཚུ་གིས་ཀམ་པི་ལེན་འབད་དེ་ལས་ཀསི་ཊ་མར་ར་མི་འོང་མས་ལགས། ཚོང་ཉོ་མི་ར། དེ་ལས་ཧོང་འདི་ཚུ་གིས་ནཱ་ཐིམ་ཕུག་མི་སེར་ག་ར་སྨོ་ཟེར་ཚོང་ཉོ་འོང་མས་ག་ལས་ག་ར་གིས་ལགཔ་སྟོངམ་འོང་མས་ལགས། ཧོན་ར་འབག་མི་འོང་མས་པ་ལགས། Moreover, they said plastics help them keep their goods fresh, especially cereals like puffed rice. The garbage trucks do about three trips to Meme-Lhaka from here every day. Most of the wastes are carton boxes and plastics. ད་གཞུང་གིས་འབད་དེ་འབད་ས་ཅིག་རུང་ཏེ་འདི་བཀག་དམ་ཅིག་འབད་བཞག་མ་གཏོགས་ལམ་ལུགས་འདི་ཚུལ་བཞིན་དུ་སྦེ་ག་ནི་ལག་ལེན་མ་འཐབ་བཟུམ་སྦེ་དེ་སྦེ་ར་མཇལཝ་མས་ལགས། ཏེ་ང་ཏེ་གཉིས་པ་ཚུ་འདི་ང་བཅས་ར་མི་སེར་ལག་ལེན་འཐབ་མི་འདི་ཚུ་གིས་འབད་དེ་འབད་ས་ཅིག་རུང་ཏེ་ཚོང་བཙོང་མི་ཟེར་མ་ཟེར་མི་ཉོ་མི་ཟེར་མ་ཟེར་མི་ཆུ་ཤོག་འདི་གནང་མི་སྦེ་ཏེ་ནཱ་ལས་ཉོ་ཕར་ལུ་བསྐུར་ཕར་ལས་ཉོ་ཚུར་ལུ་བསྐུར་ཏེ་ཚོང་ཆུང་ཀུ་རེ་རེ་དང་ཆུ་ཤོག་རེ་རེ་ལག་ལེན་འཐབ་སྦེ་འབད་མི་འདི་ལས་བརྟེན་ཏེ་མེན་ན་ཟེར་མནོ་ཡི། Some people who preferred to remain anonymous say the ineffective ban on plastic has only resulted in its high cost. The price was 150 ngultrum a kilogram before the commission reinforced the ban some three years ago. It has now reached 250 ngultrum. According to the National Environment Commission, everyone can contribute to making the plastic ban successful by refusing plastic carry bags from shops. This, the Commission says, can be done by carrying shopping bags from home. The shopkeepers feel that it's their duty to provide something. And since we have shortage of inspectors, we've actually not been able to really enforce it very strictly. But this is also coming in this waste flagship program, where we're developing alternatives. India is also banning these. Over 130 countries have banned plastics. So for us, it's going to be easy. The Waste Flagship Program is timely, especially when the roads, drains and rivers in the country have started feeling the weight of plastic pollution. The impact is even felt by the trees that adorn the country ever since plastics started replacing flowers and fruits on the trees. The problem is expected to go away only if everyone embraces it as they do with their household issues. For Karma Wangdi, Sonam Pem for BBS News. The Indian government has released more than 1.2 billion ngultrum recently for various developmental projects in the country. 800 million ngultrum will be used for upgrading trade infrastructure, which includes construction of the Pasakha dry port, feasibility studies of Nganglam and Gelephu dry ports, and implementation of the Bhutan Integrated Taxation System, among others. The remaining 425 million ngultrum has been released as a program grant, which is an untied grant. With a new automobile workshop and three student hostels, the Samthang Technical Training Institute in Wangdue Phodrang can now enroll more trainees. The new infrastructure facilities were inaugurated yesterday. Constructed at a cost of 130 million ngultrum, the construction was funded by the government and the Asian Development Bank. The new two-storied building has a spacious workshop area for practical classes that can accommodate more than 400 trainees. The upper floor houses general administration, laboratories and classrooms with interactive screen boards and modern amenities. Likewise, the new hostels can accommodate more than 300 students. The hostels are very short. We had bunk bed, which is why too many trainees in a room, and then especially during summer, it was very hot, and then at times our trainees used to come out in the evening to avoid that heat, and then even training workshop was too small. No, trainees used to wait for the chance, especially for the training materials and the workshop area. Currently, the institute offers three major automobile courses on driving light and heavy vehicles and earth-moving operators to about 250 students. The course duration ranges from 6 months to 2 years. The institute plans to include a course on hybrid and electrical technology. In future, we have a plan to expand la. So hybrid and electrical technology is one courses that we are going to start very soon in national diploma course level la. We are going to have heavy earth moving technician la very soon. Then we are going to have electric car technician technology. Then we are also going to start with the paramedic driver, backhoe loader. The new infrastructure facilities are expected to resolve the institute's low student intake, which was due to limited student boarding facilities. For Changa Dorji in Wangdue Phodrang, Sonam Pem for BBS News. A wild elephant killed a 37-year-old man in Sarpang today. The incident took place at around 6:30 a.m. at Chokoling village in Samtenling. Three other men who were with victim at the time were able to escape the attack. The men were on their way to conduct a ritual. This is the second such incident in Gelephu. Last month, a man was injured after an elephant attacked him while on his morning walk. One of the most common challenges faced by farmers in the country is the shortage of helpers. In Tsirang, the district administration is trying to tackle this issue by distributing farming machinery to the farmers. Nine bed-making machines and four mini power tillers were handed over to farmers of seven gewogs on Tuesday. The Japanese-made machines were procured from the Farm Machinery Corporation Limited. This machine can plough a plot of land and make beds in it within an hour. All this normally takes a day. Tsirang has become one of the first district in the country to use the bed making machine worth over 300,000 ngultrum. We see our farmers having a hard time with the farm works manually. Bed making is considered one of the most tedious tasks in farming. So we decided to distribute the machines to them to help ease their hardship. The district agriculture sector distributed the machines to the gewogs based on the potential for winter chili and mass vegetable production in the Dzongkhag. And with the help of the advanced farm machinery, farmers are also hopeful of expanding their works. Now, with the help of machines, we can complete farm works within a short time period. So this will help us increase farm production. Farming works have also become less labor intensive. 80 decimal जस्तो खन्छ। At the moment, I cannot grow vegetables in more than 80 decimals of land. But with the government supporting farmers with such farm machineries, I can improve my vegetable production. Identified farmers groups and individual farmers in respective gewogs will operate and take care of the machines. The standard operating procedure set by the district agriculture sector and bylaws of farmers group will guide the usage of machines. Users will have to pay 300 ngultrum per hour for the machines. Of that, 200 will be the operator's fee and 100 will be kept for machine maintenance. The district administration plans to procure additional machines based on how the current machines benefit the farming system. མི་ཚེ་ལུ་ཞབས་ཏོག་ཕུལ་ནི་ན་མ་ཕུལ་ན་ག་ར་ད་ད་རེས། The progress and efficient usage of the machines will determine the procurement of additional machines. If people increase agricultural productions with the new sets of machines, the district administration will get additional machines and distribute them in all 12 gewogs. Tsirang has over 21,000 acres of arable land and produces around 400 truckloads of mixed vegetables annually. For Pema Tshewang in Tsirang, Kelzang Choden, BBS News. In recent years, farmers of Paro have been making good money from selling the wild mushrooms called the sisi shamu. These days, the mushrooms fetch a minimum of 1,000 ngultrum for half a kg. As a result, many people have started visiting the forest to collect the wild mushroom. 47-year-old Ugyen Tshering and his friends from Kempa in Topshari Gewog walk a few kilometers away from the village and into the jungle to collect mushrooms. They have their own secret spots from where they collect the sisi shamu or the chanterelle mushrooms. This year I couldn't collect much as compared to the past. I used to make 60,000 to 70,000 ngultrum just from selling these mushrooms. Some of my friends would even make about 100,000 ngultrum. Ugyen says at the beginning of the season, they can earn as high as 800 ngultrum for just 250 grams. This year I couldn't collect much as compared to the past. I used to make 60,000 to 70,000 ngultrum just from selling these mushrooms. Some of my friends would even make about 100,000 ngultrum. During the first harvest, we earn about 800 ngultrum, but the price has dropped these days. We earn about 500 ngultrum. If we can collect the mushrooms, we can earn about 1,000 to 4,000 ngultrum in a day. Today we are selling the mushrooms at 400 to 450 ngultrum for 250 grams. པེ་ཀེཊ་བཞི་བཙོང་ཡི་ལགས། I sold four packets of the mushroom and each packet cost 400 ngultrum. My mother and I collect the wild mushroom. We mostly collect the sisi shamu as it fetches a good price. Realizing the good income one can make from it, many people have started collecting wild mushrooms. People even bring their gardening tools and destroy the area. That's why I think production is decreasing every year. ཏེ་ཨ་ནི་སོན་ཁ་ཏེ་ཐུ་གུ་སོང་མས། ཏེ་ག་ལས་སྐྱེ་ནི་འདི། The production may be decreasing every year because there are many collectors. Last year's harvest was good, but it might not be the same this year. We observed that some people use gardening tools and dig the whole area and may be damaging production. The villagers are hoping the Gewog offices will allow only members of the community forest to collect the mushrooms and restrict others. This, they say, might help ensure good production of the sisi shamu. And as for Ugyen and his friends, they return home with over a kilogram of sisi shamu, which will fetch a good amount of money in the market. For Namgyal Wangchuck in Paro, Tshering Zam, BBS News. The BOB Bhutan Premier League starts tomorrow, and all 10 football clubs say they are ready and prepared for the competition. In a press conference this afternoon, all the clubs stated that they have been training vigorously for the country's top football league. The teams say they are also expecting a very competitive season this time. In the first match tomorrow, Thimphu City FC will play RTC FC at the Changlimithang Stadium. It will be not like last year's. It will be very competitive because most of the team had prepared and they know the loopholes of other teams and they know the advantages and disadvantages of other teams. And more foreign players coming in, so it will be more contesting. And I'm really pleased with their outputs, and I'm really excited to go into the BPL to showcase something new to Bhutan, and hopefully the fans will enjoy irrespective of the result. We have weighted it very carefully and invested in him, and then that was one very reason. And to have someone from Bhutan who is very popular in the team, it is itself a big booster for us la. My few strikers who are really good in front, they had been, I was worried a few, they might pick some injuries, but systematic training and then a few scientific training, and they had really been good. They had been exposure-wise, and then the skill, and then in the team as a group, they had been really good. The United Nations has called for an immediate end to all military activity around Europe's largest nuclear power plant in southeastern Ukraine. This comes as Moscow and Kyiv blamed each other for the fresh shelling in the area. Ukraine's state-owned nuclear agency said the Zaporizhzhia complex was struck five times on Thursday, including near where radioactive materials are stored. Russian-appointed local officials, meanwhile, said Ukraine shelled the plant twice, disrupting a shift changeover of power plant workers. In a statement ahead of a UN Security Council meeting called by Russia, Secretary General Antonio Guterres warned that any damage could lead to catastrophic consequences in the region and beyond. UN nuclear chief Rafael Grossi told the Security Council that the military activity around Zaporizhzhia was very alarming and called on the two countries to immediately allow nuclear experts to assess damage as well as evaluate safety and security at the complex. Grossi said statements called from Russia and Ukraine were frequently contradicted and that the facts could not be corroborated unless its experts visited the site. Pema Lhaden, BBS News. Reminder of the headlines. Bar Council cancels license of legal firm for deceptive practice. Wild elephant kills man in Gelephu. And Bhutan Premier League to kickstart from tomorrow. And in our weather forecast, weather tomorrow is expected to be partly cloudy with light rain over isolated places in the country. The weather on Sunday is likely to be mostly cloudy with light to moderate rain across the country. Excuse me. And Monday is expected to be partly cloudy with light rain over isolated places. That is all we have from our news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us. The Bhutan Power Corporation Limited informs all its valued customer that Electricity Services Division, BPC, in Paro shall be carrying out the maintenance of 33 kV and 11 kV lines, substations and painting of electric poles from 14th till 31st of August 2022 from 9 a.m. till 5:30 p.m. In this regard, there will be power interruption or complete shutdown on daily basis during the aforementioned date and time till the completion of these works in the following areas. However, ESD BPC in Paro will try to minimize the outages and restore the power supply at the earliest possible. For further information, please call 1250 or 1797 5685. They regret for the inconvenience caused. The Anti-Corruption Commission of Bhutan, in exercise of Section 40 and 171 of the Anti-Corruption Act of Bhutan 2011, and in line with the notification dated 6th July 2022 and subsequent letter dated 11th July 2022 of the Ministry of Finance pertaining to the fiscal measures Phase 4, thereby inserts the following new sections in the Department Rules 2019 to implement the fiscal measures Phase 4. 27A. Notwithstanding sections 26 and 27 above, the Secretariat shall, upon intimation by a procuring agency, debar a bidder failing to comply with terms and conditions of the bid security declaration for 1 year by foregoing the procedures established under sections 28 to 55 of this rule. 27B. The authority provided under section 27A shall continue to have an effect for the duration of the implementation of fiscal measures. Furthermore, in order to ensure that the public agencies enter into contractual relationship only with a responsible person or entity, section 25 of the Department Rules 2019 has been amended as follow. 25. The Anti-Corruption Commission shall refer the details on any suspension or revocation awarded in connection to corruption offence to the Secretariat for debarment of a person for as long as the suspension or revocation order subsists, unless it is revoked by the Anti-Corruption Commission or by the competent court or jurisdiction or upon the completion of criminal proceedings. The new sections shall come into effect from the date of issuance of this notification. The Bhutan Power Corporation Limited notifies all its valued customers under Sarpang Dzongkhag that there will be power supply shutdown from all outgoing 33 kV and 11 kV feeders on 14th of August 2022 from 2 p.m. till 5 p.m. for connection of new transformer. In this regard, there will be no power supply in whole Sarpang Dzongkhag during the aforementioned date and time. However, BPC in Sarpang shall try to restore the power supply at the earliest possible. They regret for the inconvenience caused. The Bhutan Lottery Limited invites bids from national or non-national registered printing firms for design, printing, supply and delivery of instant scratch tickets. Interested eligible bidders may download the complete set of bidding documents available in their website, https://corp.bll.bt. For further information, please call 05-253 089 or 05-253 097 during office hours. The College of Natural Resources in Lobesa invites sealed quotations for the supply of wooden shelf. For further information, please log on to www.cnr.edu.bt. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. As per the status, like, gap between the rich and the poor is by eightfold higher, so which was quite alarming, and we thought that we have to do something. I tend to try to follow Bhutan on a regular basis, as you know, as head of global economics monitoring at the UN, but also out of personal interest in Bhutan. Now, one hand, we are faced with high unemployment challenges, especially among the youth, and other hand, I would like to share some of the aspirations of our youth and my views on how we as an academia. And when I say government, it's the ruling party, and then we have the bureaucrats, and then we have the private sector. I think the inactiveness or the reactiveness comes from the fact that the government has been taking care of us historically. So even today, medical is paid for, education is paid for. Since the 70s, 80s, we keep hearing about this policy of demonopolization, policy of equality, you know, in society, in our society, which is sometimes, or which is in a way hierarchical, and, you know, we keep hearing this, but if you really think about it, where is this equity? Okay, so I'm going to be very, take it, we're going to start very blunt today on the premise, I'm taking the premise that we have no equity, or we need more equity in our society. So that's, I mean, that's going to be the, that's the theme of the forum dialogue today. If society, I think in the past we've talked about GNH, and there's been misconception that GNH means no need for money. But I think we've been corrected there, you know, that sustainable economic development is a very important element, pillar, in fact, of GNH also. So it's this prosperity of society that's important. We're not talking about individual wealth. Then at this stage, when we're coming out of the pandemic, and when we're all reimagining or replanning or the Bhutan's future, and especially in terms of developing the economy, you know, the 21st century economic roadmap and all these, all the vision, all the dreams, aspirations that we are imagining, are planning rather. So then we hear the buzzwords, you know, for example, the UN has says, SDGs says no, leaving no one behind. Then we have our government, and we have a representative, we have Honorable MP here also, which declared, you know, the pledge to close the gap. And then, of course, as to repeat again, Doctor Tsencho's this just and harmonious society, when his, if I may quote His Majesty in one of his speeches, that economic development of the state ultimately affects the livelihood of every common individual in the country. Therefore, it is very important to achieve a sustainable economy that benefits every family and ensures the overall health of the nation. And this is something which, you know, we are asked, well, to keep in mind. I mean, that we have to keep in mind. So the panelists today, we have six panelists in two sessions, two panels. Hamid, you have the floor, you have the screen, rather. Yes, good evening and good morning to colleagues from New York. All right, so my presentation will be mostly about diagnostics, not necessarily any prescription or any policy advice here. And I'm also speaking in a personal capacity, although I work for the UN, But my involvement in Bhutan is often between personal and official capacity. So in this forum, I'm not representing the UN, I'm in my personal capacity. So let me show this slideshow. Okay. So when you look about a small developing country like Bhutan, and especially in case of Bhutan, we see three overriding objectives for Bhutan, development objectives. One is, of course, achieving and sustaining steady economic growth, which is critical, is a necessary condition for shared prosperity, but not a sufficient condition. Second is reducing growth volatility and vulnerability. That's also a very important objective for an economy, for a small economy. And the third, and probably most important, is managing inequality, because growth often comes with some side effects, and those are the side effects we have to take into account. And we need to manage growth in a way that it doesn't increase or exacerbate inequality. And these goals can be mutually reinforcing and also complementary. So the question is that, is growth slowing down for Bhutan? And has been, you know, in some ways, that is the question, that related question is that, has growth been more volatile or less volatile compared to other countries? And if you look at Bhutan's peers, both within the region and among the LDCs, the Bhutan has done relatively well in terms of growth performance, average growth over the last 30 years, 6% average growth. But others have done better. Lao PDR, and the reason I bring Lao PDR here, because it's very similar to Bhutan's economy, hydropower, tourism, a mixture, and they have done 6.6%. India, South Asia on average, 5.8, 5.5%. But what is significant about Bhutan's growth is that Bhutan's growth has been way more volatile compared to its peers. Volatility means average growth, standard deviation of growth over average growth. And Bhutan's growth volatility has been 0.76, which is significantly higher than other countries at the same level of economic development. That means the growth has been very swinging up and down. It is not a very steady economic growth that you'd expect for an economy of this size. And that is pretty apparent when you look at the shock from the pandemic. Bhutan's economy shrank by 10.1% in 2020. But if you look at the LDCs, they didn't shrink. The average LDCs, they slightly grew in 2020. South Asia shrank by 5.7%, all the South Asian economies, including Bhutan. India shrank by 7.3%. But Bhutan shrank by a very large margin. And that is another reason that Bhutan needs to think about why Bhutan is vulnerable to global shocks to that extent. Global economy shrank by about only 3%, but Bhutan shrank by about 10%. And if you look at Bhutan's vulnerability to the global financial crisis, it barely affected Bhutan. Bhutan grew in actually over 6% during the global financial crisis, 6.7%, whereas in 2020, it contracted by 10.1%. But if you look at, so over the years, the last 10 years, one may consider that Bhutan has become more vulnerable to global shocks, and that should not come as a surprise. Bhutan's economy is more integrated through tourism, through trade, and that is also a call for better sort of measures, policy measures for how to manage those vulnerabilities. Actually, when I looked at the global data, Bhutan is the sixth most indebted country, developing country in the world. You know, there's Japan and Italy and Spain. They are developed economies. Among the developing countries, Bhutan is the sixth, in 2019, was the sixth most indebted country. And that is not in itself a bad news for Bhutan. Actually, it's a good news because almost all the debt was incurred to invest in hydropower. So it was not for consumption. It's not for, you know, it was mostly in productive investments. But if growth rate of Bhutan averages what it had in the last 10 years, then Bhutan's debt to GDP ratio, GNI ratio, would exceed 20%, 200% by 2030. And at that point, debt would not be sustainable. And at that point, Bhutan would really need to think about a severe debt crisis or debt risk of debt distress that may affect its growth pattern going forward. And slowing economic growth that we have already seen, and on top of that, the large global shocks can tip the balance anytime. And I think Bhutan has to take that into account in its planning and policy considerations. So what is important for us to recognize that equitable growth is actually steady growth and resilient growth. When growth is equitably distributed, it produces longer term benefits. And it debunks the earlier views in economic theory. You don't have to have growing inequality with high growth. An economy can grow very fast and still keep inequality under check. Moreover, when inequality is under check, actually growth becomes much more steady and much more resilient. And that is the sort of argument that needs to drive the policy considerations in Bhutan. And so rising inequality is not inevitable by any means. And Bhutan is facing the risk of becoming a monoline economy. One critical sort of product, in this case hydropower, driving all economic activities. But in order to move away from that, Bhutan can think about productivity-led growth, growth that comes from, economists have, you know, have growth accounting frameworks, and we show that there are three ways you can stimulate growth: by adding more labor, adding more capital, or adding more efficiency to the economy. More efficient economy is more resilient economy, and this is called productivity growth or productivity-driven growth. In more technical terms, we call it total factor productivity. And I think this is where Bhutan needs to focus on. And productivity-led growth is invariably more resilient, inclusive, and equitable. And there needs to be more policy discussion and focus on what are the areas, what are the sectors where you can have more productivity-led growth. Not every sector would have productivity-led growth. Some sectors have achieved very high level of productivity, where others have not. So coming back to the issue of focusing on one line of exports or one product, commodity that Bhutan exports, hydropower. Hydropower share in total exports increased from 33% in 2011 to 57% in 2020. So fairly, very sharp increase. In dollar terms also, you see a significant increase. But what has happened is that although hydropower export has increased, but total export, which is a major driver of economic growth as a share of GDP, has declined during the same period. And that is an alarming thing, because that means hydropower has crowded out other exports. And that you see in the orange line, the share of non-hydropower exports as a percent of GDP declined from about 25% to about 11%. So we see hydropower exports are dominating. It is reducing exports of non-hydropower, and it is overall, the exports are not increasing as much. And as you can understand, in GDP calculation, net export, that is export minus import, is a major important measure driver of economic growth. But net export in Bhutan has not improved as much as it should have. Bhutan's sort of a story is that the sector that employs most of the people, almost 50% of the people, that has very, very low level of productivity, even by compared to its peers, the agriculture, fishery, and livestock sector. On average, what is one measure, one good measure of productivity is gross value added per worker. How much GDP per worker, per person employed, produces in the economy. If you look at in agriculture in Bhutan, which the blue dot is the share of employment, almost 50% of the employment is in that sector, but it produces, per person employed, they produce only $2,500. Compared to hydropower, it generates $77,000 per worker employed. Hydropower sector, in my calculation, employs about 4,000 people, 4,100 people, but it produces about $350 million of value added every year. So significant, sort of very small involvement of labor, very, very large economic output. Whereas in the agricultural sector, very large share of employment in agriculture, but very small value added. So roughly, those who are in the agricultural sector, they produce, although they're half the workforce, they produce just a little more than what the hydropower sector produces with 4,000 people. And this is where, you know, focus needs to be. Same with tourism sector, quite labor intensive, but productivity in those sectors are very, very low. Hotels and transportation and wholesale retail, all these sectors are very, manufacturing productivity is also very, very low. Thank you, Hamid. We'll also have to ask you to start wrapping up. Slide, I'm coming to, this is my last slide. So what is important here that 60% of the Bhutanese population are living in rural areas. And if you look at the rural-urban divide in Bhutan, which is quite startling, because rural GDP per capita, I calculated, is about $900 per person in the rural economy, whereas the country's overall GDP per capita is about $3,200. But if you just calculate the urban sector GDP, it's about $8,000 per capita. So urban-rural divide is about 10 to 1. So urban sector is 10 times richer than the rural sector. And this is quite a big of challenge for a small economy, because this divide inequality may even go larger if there's no productivity growth in the rural economy, rural sector. And second challenge for Bhutan is that population growth rate is very slow, low growth rate, population growth rate. If the projections are right, Bhutan's population is projected to grow by 0.8% a year between now and 2032. That will make Bhutan one of the slowest growing population group in the world, even slower than the population growth rate in the European Union and many advanced economies. And that will mean that there will be more aging population and more people depending on a small workforce. And that will require also mean that Bhutan cannot rely on just on a small sector in terms of employment, hydropower, to generate all the growth for the economy. Growth has to come from other sectors of the economy, especially sectors that can release, you know, abundant labor force who are underemployed and underutilized and low productivity, so that they can move to higher productivity sectors, and that can lead to greater productivity-led growth, and which would be more inclusive growth in the long run. I'll end here. Thank you. Yeah. Thank you very much, Hamid, for this, your perspective. You know, the equity, meaning, you know, kind of steady and sustainable growth. And we have, you know, some of these discussions have been taking place here, like all eggs in one basket and all that. And I would request later Gopal to maybe address one or two of these, you know, reprioritization, you know, of economic growth. You know, we're taking off from there. You know, and we, at a time when we are a bit comforted, you know, with Kidu and everything, it's really, I think, very important to get this professional perspective, analytical perspective. Can I call the Honorable MP Kinley Wangchuk? I'm sure they've been asked many times, "Have you closed the gap? What's happening?" So we'll ask MP Kinley Wangchuk to please tell us about the government's efforts, the situation, you know, in narrowing the gap. ལགས་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་དྲག་ཤོས་དྲག་ཤོས་ཀུན་ལེགས། Fellow panelists, participants, students, and the organizers. Today, as I represent by default, actually, I also like to keep it at a personal capacity, not just, not to claim that I represent the government or else the parliament or else the party per se. I have actually split apart my point of view in three broad topics. One is political point of view, the other is the government's point of view, but all observatory in nature. And then the third is the legislative point of view. The pertinent point of view that triggered DNT to adopting narrowing the gap as its slogan was, in 2017, World Bank published Gini coefficient reading, and it was valued at 37.40, I think. As per the status, like, gap between the rich and the poor is by eightfold higher, so which was quite alarming, and we thought that we have to do something, and we thought that this could be something else that we really need to do. But from political point of view, something that is measurable should not be the political party slogan in any way, actually. But then, to be honest, narrowing the gap and narrowing the gaps have huge difference. But then we understood, we drew a consensus that we'll keep as gap, but gap could also mean gaps. So we have to actually look at public service delivery issues. We could also look into other aspects of gaps. There was that consensus drawn amongst the members. And we actually voted among ourselves, and then we landed up, there was a, by majority, we landed up using the concept narrowing the gap. Now with regard to the government's point of view, well, in the first 6 months, we could not actually do much with regard to the budgetary independence. We thought that budgetary independence should be the one which we really need to take care of. And therefore, if you look at the budget allocation, the budget appropriation as for now, we have actually 60% budget outlay appropriated and allocated to local government. We thought that the government, to narrow the gap, we should really focus on the local government. Therefore, we actually focused local government, unlike the past two governments. The central budget has been slashed and more budget appropriated to the local government. So they pocketed 60%, whereas the central government only 40%. And also, we took up water flagship as the most important program. And as for now, if I speak from my constituency point of view, there are like 450 million appropriated budget in just two gewogs, which does mean we are doing something to really help out to bridge the gap between the poor and the rich. Because as per the statistics, the local government has a bigger chunk of people underdeveloped and under low income category. And sub-base, granular sub-base road, which we call GSP, no matter how agriculture really, I mean, how we could actually be able to produce all agriculture products, if we could not really access to market, then there is some problem. Therefore, we have been really mindful about the road condition. Therefore, we have actually sub-based 205 roads, and we are also due to again appropriate some more budget to come up with better road structures in the coming financial years. And J feeding program is another thing. Then we also have digital divide. So all divides and gaps are like, these are something that we really need to close. And then we have actually, through the Ministry of Education, provided laptops and desktops to almost all the nook and corners of our country. And if you are aware, I think Mines and Mineral Bill, which could not be passed, but the government has found a middle path and handed over dolomite and coal to the SOE, which will also add up to narrowing the gap. And then the challenges, there are many challenges that we face, but under time constraint, I will not be able to actually really run through, but I'll be, I think, during the question and answer session, we'll try to address this as well. But from the legislative point of view, if you look at one of the important bills, which is customs and duty, we could actually, I think Tasho Tsering will agree with me, there are problems like things, there are corruptions and there are many issues, so we actually flattened custom duty from between 0 to 10 ཟེར་ཞུ་ནི་སྦེ་ལགས, which is, I think, something humongous that we have achieved through the parliamentary point of view. And the gap between the ruling and the opposition, we actually created a conducive environment where the ruling and opposition work like-minded and clear-hearted, and there is no such as any glitches and less politicking, which is why I think this is also one gap that we have reduced ཟེར་ཞུ་ནི་ལགས. And there are more to speak, but I think I'll be able to address during the question and answer session. Thank you. a number of important issues brought up in terms of narrowing gaps, not just one gap, and the focus on the rural population, local government, you know, which we all sense now, an important trend taking place, and also very interesting gap between ruling party and opposition. Gopal's presentation is going to, he was going to talk about the, you know, the dimensions on the drivers of growth, the way forward, what we're requesting, what is the way forward in terms of financial institutions, what needs to be done. Thank you very much. Over to you, Gopal. Thank you ལགས་དྲག་ཤོས། Honorable དྲག་ཤོས་ལགས། I think this is a very, I'm quite excited to see the very, very good turnover in the room. It's full, almost full. Before we prescribe anything, I think as a Bhutanese, as a policymakers, whatever, we have to understand the fundamentals first. We, everybody know, Bhutan is an import-led economy. We have a twin deficit problem, in a sense that we have a high current account deficit and internal deficit, saving investment gap. We have a peg exchange arrangement that is historically, and we also have a, you know, the key drivers of domestic economic growth is led by government capital expenditure. With this, these are the fundamentals. The fundamental didn't change much, to be very honest. And this fundamental still remains, and we are now heading towards a 13th Five-Year Plan. Under these fundamentals, we are trying to prescribe, you know, economic policy options, and we are pushing private sector to drive, act as an engine of growth. Factors of production is very crucial for us. When you do any economic activities, you have to rely on the factors of production. When you say factors of production, land, labor, capital, technology, entrepreneurial skills, the fundamentals has been already provided by the state. Like when you talk of land, land is provided by the state, landless, and His Majesty is himself providing land kidu. And that is again an important factors of production. His Majesty believes in this, and we all believe in this. When you talk of labor, that is one of the constraints that we have been facing even today. We have to depend on the labor imports and for major industries and construction sector. Capital is definitely a very important factors of production, and RMA has been, although I don't represent RMA here today, I'm representing here on my own personal capacity. But to bring my ideas here, capital is very important for factors of production that drives actually other factors of production. Technology, definitely, we are lagging, and that's why right now, even from the, you know, His Majesty's initiative and Ministry of Labor, a lot of skilling programs are going on. Sometime when you look at the ease of doing business, access to finance is looked in isolations. So how each factors of production are interlinked, that we need to understand. They are closely interlinked. I think this question we have to ask to the private sector. Even if you give access to finance, other technology front and all bureaucratic processes really makes things very tight, and this will deprive even access to finance. A bank will find it's very risky. When you talk of Bhutan's, you know, one of the important jewels, like we call CSI is one of the important jewels, and a lot of risks involved in this CSI sector. That's why the bank has been very, financial institution has been very reluctant to provide, you know, easy access to credit to these sectors, because nobody wants to share the risks. And now very important here is that how we combine all the factors of production together to make things happen. This is a challenge. We haven't done this. And starting from, you know, from bureaucratic processes and licensing processes, we have to look this in a very holistic manner in order to achieve a high factor productivity for a higher growth and inclusive growth. That is very fundamental, I see. Another thing I see is on our growth dynamics. If you look at, private sector has been very nascent, everybody accepts that. Everything is driven by actually government expenditure. Without government expenditure, this has the lesson learned from the COVID pandemic recently. If there would not have been hydropower and agriculture sector, our growth could have contracted much more below 10%. I think we estimated one time, it was almost coming closer to 25% contractions. And I think thanks to the hydropower sector, at least this has supported, cushioned the economy to getting into the deep recessionary space la. And now, when you talk of growth, without government capital expenditure, nothing is happening. Even the domestic credit, we call it the three triggers of economic growth. Three triggers basically, capital expenditure, private investment, and domestic credit. And hydropower, definitely. Hydropower is also one of the, and that's why now as a fiscally dominant economy, private sector has a very limited space in economic growth. And government has to be the driver continuously until the private sector takes up himself and take over the entire. Now, for this, we have to do a lot of reforms in this, even talking from the, you know, divestment. I think this will take a later stage. And the key lessons that we have learned from the recent pandemic is, is hydropower good enough for taking our growth further? Now, one hand, we are faced with high unemployment challenges, especially among the youth. And other hand, private sector is still nascent and, you know, pandemic combined has been putting a tremendous pressure on the economy. Now, when you say this, that I connect to the Doctor Hamid's presentation, he said economic diversification is one of the solutions. I think we have to, that is definitely, diversification is very important, but I think we have to deep dive, back of Dula. It's very important where diversification should come from. And it's very important for us to know the alternative sources of growth besides hydropower. Because that is the one of the interests for the financial sector, how we link financial sector to the real economy development. This is very crucial because everything is actually, if you look at the sectoral loan, if you look at the banking sector's loan, everything is actually more than 60% comprised of import and consumption loans. It's going to help us. It's not going to help us because we have to channel these resources to productivity growth sectors that generate employment. And again, when we talk of the fundamentals I talked earlier, Bhutan is put in a very difficult situation right now. We have peg exchange arrangement, we are faced with these impossible trinity issues, you know, impossible trinity issues, trilemma. We have capital control and monetary policy independence. We don't have independence because of the peg. How do you deal this? We cannot pump in, you know, as much liquidity as we want at the cost of the peg, because hydro debt, again, this is very important. If our peg is distorted, we might land up paying much more debt servicing. And that is one of the challenging, because we cannot pump in as much liquidity for economic recovery. We have to look that perspective. How smartly, how, you know, what calibrations we can do this. This is very important for us. And now moving forward, when you talk of inequality, the finance sector I see as a very important role in this. Because financial inclusion itself is, you know, a means for bringing equitable and inclusive society. Because we know, I think everybody will accept, Bhutanese management of finance is very poor. When you don't compare with Indian culture, you know, we are very poor because maybe because of demography, we are younger population, we don't care about future. Present consumption is not important than the future consumption. That may be the reason. But that's why financial inclusion, looking from financial literacy as well as from the inclusion perspective, is very important to be financially independent. And we have to give these values to our younger generations to manage their fund to the best of their ability, so that in the long run, Bhutan will be financially independent. Even looking for the, you know, right now, Bhutan is not financially independent. We depend on aid and grant for financing our capital expenditure. And how we become financially independent is how we put our efforts in bringing our productivity gain to a higher level and value addition in our skills and be more productive and generate income and entire this gamut of issues, you know, from the income generation to the tax revenue payment to the government is not working in our case, is how I see. Not properly working. And if you work, then I don't think we need to depend on anybody. I think these are the areas we have to look at. With this, I want to conclude, la. Yeah, thank you very much. Thanks. Kuzuzangpo la, you're watching BBS News with me, Kalawati Guragai. In the headlines. Bar Council cancels license of legal firm for deceptive practice. Wild elephant kills man in Gelephu. And Bhutan Premier League to kickstart from tomorrow. The Bar Council of Bhutan has cancelled the license of a legal firm in Gelephu for deceptive practice. Katse Legal Firm's license was revoked yesterday after it was discovered that it was being used by another person. It was found that the actual license holder is currently in prison. The case came to light after the Animal Life Saving Association, or the Tsethar Tshogpa, filed a complaint against the regional coordinator and his legal representative for charging excessive legal fees. They alleged that the two men had claimed huge legal fees of more than 200,000 ngultrum for preparing legal documents of the association. Upon investigation, the council found that Tashi Topge was not the real CEO of Kartsi Legal Firm as he had claimed. The council also found that they had used money receipts of another legal firm whose owner was out of the country. The council stated that the duo used these receipts on 24 occasions as per the evidence. According to the Bar Council, the use of another firm's money receipts by Tashi Topge is a deceptive practice. The council stated that the association can report the act of Tashi Topge to the relevant agency for further investigation. Kinley Dem for BBS News. The police in Mongar have arrested two men for allegedly stealing materials from a construction site. The suspects, aged 18 and 19, allegedly stole iron rods worth 80,000 ngultrum from a site where they had previously worked as sawmill operators. The men were arrested on Tuesday. Police forwarded the case to the district court today. From high mountains to low valleys in the country, there is no place where man has set foot that is without plastic waste. The situation is as bad as, if not worse than, when the country first moved to ban the use of plastics more than two decades ago. The ineffective ban was reinforced time and again, with the last one initiated in 2019. But it has failed every time. Today, plastic is widely used and plastic waste is overwhelming the country's effort to preserve the environment. The Meme-Lakha landfill in Thimphu is like a painting gone wrong. With colorful plastic objects strewn all over the place, the stench can be felt just by looking at the mess the city made. Where does all this plastic come from? The Centenary Farmers Market in the capital is one such production house of plastic waste. The CFM is as good as covered in plastic. From fruits to cereals, everything is packaged in plastic. According to the vendors, most people visiting the CFM come without any carry bags to buy essentials. They said if they don't provide them with plastic bags, they lose customers. ད་ནཱ་པེག་རྐྱབ་ནི་འབད་རུང་ཆུ་ཤོག་འདི་དགོ་པས། རོགས་ལུ་བསྐྱལ་ནི་འབད་རུང་ཆུ་ཤོག་ཀེ་ཇི་དོ་གསུམ་ཅིག་འབད་རུང་ལ་ལུ་ཅིག་འདི་ཀེ་ཇི་གོང་འབད་རུང་གི་སྣོད་དགོ་པས་ཟེར་འདྲེ་ཆོག་མས། ད་ཀེ་ཇི་གོང་ལུ་འདི་ང་བཅས་ནཱ་སྣོད་མིན་འདུག་ནི་ཆུ་ཤོག་འདི་ཉོ་དོ་གནམ་མེད་ས་མེད་དགོ་མས་ཟེར་ང་བཅས་ཀྱིས་བསྐྱལ་དོ་མས། ཏེ་དེ་དོ་གསུམ་ཅིག་འབད་བའི་སྒང་ལས་ཏེ་སྣོད་ཅིག་བྱིན་ར་བྱིན་དགོ་པས། སྣོད་མེད་པ་ཅིན་ང་བཅས་མི་དགོ་ཟེར་མེན་པ་ཡང་འབག་མི་བཏུབ་པས་རོགས་ཀྱིས། ཏེ་ཧེ་མ་འབད་བ་ཅིན་ཨ་ནི་གཞུང་གིས་ག་ཅི་ལོ་ཕལ་ཆེར་བཟུམ་ཅིག་གནང་སྦེ་འདུག་པ་ལགས། ཨ་ནི་གིས་ཏེ་ང་བཅས་ཆུམ་འདི་ཨ་ཙི་ཅིག་ཡོད་པས་འབད་སྨོ་ལགས། ཀེ་ཇི་གསུམ་བཞི་དེ་ཅིག་བླུག་ཅི་ར་དེ་འབག་འགྱོ་མས་ལགས། དེ་མི་འདི་ཚུ་གིས་ཀམ་པི་ལེན་འབད་དེ་ལས་ཀསི་ཊ་མར་ར་མི་འོང་མས་ལགས། ཚོང་ཉོ་མས་ལགས། དེ་ལས་ཧོང་འདི་ཚུ་གིས་ནཱ་ཐིམ་ཕུག་མི་སེར་ག་ར་གིས་སྨོ་ལགས་ཚོང་ཉོ་འོང་མས་ག་ལས་ག་ར་གིས་ལགཔ་སྟོངམ་འོང་མས་ལགས། ཧོན་ར་འབག་མི་འོང་མས་པ་ལགས། Moreover, they said plastics help them keep their goods fresh, especially cereals like puffed rice. The garbage trucks do about three trips to Memelakha from here every day. Most of the wastes are carton boxes and plastics. ད་གཞུང་གིས་འབད་དེ་འབད་ཟེར་ཅི་རུང་ཏེ་འདི་བཀའ་དམ་ཅིག་འབད་བཞག་མ་གཏོགས་ལམ་ལུགས་འདི་ཚུལ་བཞིན་དུ་སྦེ་ག་ནི་ལག་ལེན་མ་འཐབ་བཟུམ་སྦེ་དེ་སྦེ་ར་མཇལཝ་མས་ལགས། ཏེ་ང་ཏེ་གཉིས་པ་ཚུ་འདི་ང་བཅས་ར་མི་སེར་ལག་ལེན་འཐབ་མི་འདི་ཚུ་གིས་འབད་དེ་འབད་ཟེར་ཅི་རུང་ཏེ་ཚོང་བཙོང་མི་ཟེར་མ་ཟེར་མི་ཉོ་མི་ཟེར་མ་ཟེར་མི་ཤུལ་ཤུལ་འདི་སྣང་མེད་སྦེ་ཏེ་ནཱ་ལས་ཉོ་ཕར་ལུ་བཀོ་ཕར་ལས་ཉོ་ཚུར་ལུ་བཀོ་ཏེ་ཚོང་ཆུང་ཀུ་རེ་རེ་དང་ཤུལ་ཤུལ་རེ་རེ་ལག་ལེན་འཐབ་སྦེ་འབད་མི་འདི་ལུ་བརྟེན་ཏེ་མེན་ན་ཟེར་མནོ་ཡི། Some people who preferred to remain anonymous say the ineffective ban on plastic has only resulted in its high cost. The price was 150 ngultrum a kilogram before the commission reinforced the ban some 3 years ago. It has now reached 250 ngultrum. According to the National Environment Commission, everyone can contribute to making the plastic ban successful by refusing plastic carry bags from shops. This, the commission says, can be done by carrying shopping bags from home. The shopkeepers feel that it's their duty to provide something. And since we have shortage of inspectors, we've actually not been able to really enforce it very strictly. But this is also coming in this waste flagship program, where we're developing alternatives. India is also banning these. Over 130 countries have banned plastics. So for us, it's going to be easy. The Waste Flagship Program is timely, especially when the roads, drains and rivers in the country have started feeling the weight of plastic pollution. The impact is even felt by the trees that adorn the country ever since plastics started replacing flowers and fruits on the trees. The problem is expected to go away only if everyone embraces it as they do with their household issues. For Karma Wangdi, Sonam Pem for BBS News. The Indian government has released more than 1.2 billion ngultrum recently for various developmental projects in the country. 800 million ngultrum will be used for upgrading trade infrastructure, which includes construction of the Pasakha dry port, feasibility studies of Nganglam and Gelephu dry ports, and implementation of the Bhutan Integrated Taxation System, among others. The remaining 425 million ngultrum has been released as a program grant, which is an untied grant. With a new automobile workshop and three student hostels, the Samthang Technical Training Institute in Wangdue Phodrang can now enroll more trainees. The new infrastructure facilities were inaugurated yesterday. Constructed at a cost of 130 million ngultrum, the construction was funded by the government and the Asian Development Bank. The new two-storied building has a spacious workshop area for practical classes that can accommodate more than 400 trainees. The upper floor houses general administration, laboratories and classrooms with interactive screen boards and modern amenities. Likewise, the new hostels can accommodate more than 300 students. The hostels are very short. We had bunk bed, which is why too many trainees in a room, and then especially during summer it was very hot, and then at times our trainees used to come out in the evening to avoid that heat, and then even training workshop was too small. No, trainees used to wait for the chance, especially for the training materials and the workshop area. Currently, the institute offers three major automobile courses on driving light and heavy vehicles and earth-moving operators to about 250 students. The course duration ranges from 6 months to 2 years. The institute plans to include a course on hybrid and electrical technology. In future, we have a plan to expand la. So hybrid and electrical technology is one courses that we are going to start very soon in national diploma course level la. We are going to have heavy earth moving technician la very soon. Then we are going to have electric car technician technology. Then we are also going to start with the paramedic driver, backhoe loader. The new infrastructure facilities are expected to resolve the institute's low student intake, which was due to limited student boarding facilities. For Changa Dorji in Wangdue Phodrang, Sonam Pem for BBS News. A wild elephant killed a 37-year-old man in Sarpang today. The incident took place at around 6:30 a.m. at Chokoling village in Samtenling. Three other men who were with victim at the time were able to escape the attack. The men were on their way to conduct a ritual. This is the second such incident in Gelephu. Last month, a man was injured after an elephant attacked him while on his morning walk. One of the most common challenges faced by farmers in the country is the shortage of helpers. In Tsirang, the district administration is trying to tackle this issue by distributing farming machinery to the farmers. Nine bed-making machines and four mini power tillers were handed over to farmers of seven gewogs on Tuesday. The Japanese-made machines were procured from the Farm Machinery Corporation Limited. This machine can plough a plot of land and make beds in it within an hour. All this normally takes a day. Tsirang has become one of the first district in the country to use the bed-making machine worth over 300,000 ngultrum. We see our farmers having a hard time with the farm works manually. Bed making is considered one of the most tedious tasks in farming. So we decided to distribute the machines to them to help ease their hardship. The district agriculture sector distributed the machines to the gewogs based on the potential for winter chilli and mass vegetable production in the dzongkhag. And with the help of the advanced farm machinery, farmers are also hopeful of expanding their works. Now, with the help of machines, we can complete farm works within a short time period. So this will help us increase farm production. Farming works have also become less labor intensive. 80 decimal जस्तो खन्छ। At the moment, I cannot grow vegetables in more than 80 decimals of land. But with the government supporting farmers with such farm machineries, I can improve my vegetable production. Identified farmers groups and individual farmers in respective gewogs will operate and take care of the machines. The standard operating procedure set by the district agriculture sector and bylaws of farmers group will guide the usage of machines. Users will have to pay 300 ngultrum per hour for the machines. Of that, 200 will be the operator's fee and 100 will be kept for machine maintenance. The district administration plans to procure additional machines based on how the current machines benefit the farming system. མི་ཚེ་ལུ་ཞབས་ཏོག་ཕུལ་ནི་ན་མ་ཕུལ་ན་ག་ར་ད་ད་རེས། The progress and efficient usage of the machines will determine the procurement of additional machines. If people increase agricultural productions with the new sets of machines, the district administration will get additional machines and distribute them in all 12 gewogs. འཕྲུལ་ཆས་དེ་ཚུ་ཧེང་སྐལ་ལེ་ཤ་བཙུགས་ཏེ་ང་བཅས་རྒེད་འོག་12ག་ར་ནང་ལུ་ཁྱབ་ཚུགསཔ་སྦེ། Tsirang has over 21,000 acres of arable land and produces around 400 truckloads of mixed vegetables annually. For Pema Tshewang in Tsirang, Kelzang Choden, BBS News. In recent years, farmers of Paro have been making good money from selling the wild mushrooms called the sisi shamu. These days, the mushrooms fetch a minimum of 1,000 ngultrum for half a kg. As a result, many people have started visiting the forest to collect the wild mushroom. 47-year-old Ugyen Tshering and his friends from Kempa in Topshari Gewog walk a few kilometers away from the village and into the jungle to collect mushrooms. They have their own secret spots from where they collect the sisi shamu or the chanterelle mushrooms. དུས་ཅི་འདི་གནམ་མེད་ས་མེད་ཅིག་ཐོབ་ཡང་མ་ཚུགས། This year I couldn't collect much as compared to the past. I used to make 60,000 to 70,000 ngultrum just from selling these mushrooms. Some of my friends would even make about 100,000 ngultrum. སྦོམ་སྦེ་བཟོ་ཡི་ཟེར་གོ་ཡི་ལགས་ཁོ་ནི། Ugyen says at the beginning of the season, they can earn as high as 800 ngultrum for just 250 grams. ཧེ་མ་འགོ་དང་པ་ཐོན་མི་འགོ་འབད་བ་ཅིན། This year I couldn't collect much as compared to the past. I used to make 60,000 to 70,000 ngultrum just from selling these mushrooms. Some of my friends would even make about 100,000 ngultrum. During the first harvest, we earn about 800 ngultrum, but the price has dropped these days. We earn about 500 ngultrum. གོང་གུ་འབད་བ་ཅིན་500སྦེ་བཙོང་དེས་ལགས། ལེ་ཤ་སྦེ་འཇུ་ཚུགས་པ་ཅིན་འདི་ཉིནམ་རེ་ If we can collect the mushrooms, we can earn about 1,000 to 4,000 ngultrum in a day. Today we are selling the mushrooms at 400 to 450 ngultrum for 250 grams. 450དང་400གི་བར་ན་ར་ཨིན་པས་ལགས། པེ་ཀེཊ་བཞི་བཙོང་ཡི་ལགས། I sold four packets of the mushroom and each packet cost 400 ngultrum. My mother and I collect the wild mushroom. We mostly collect the sisi shamu as it fetches a good price. Realizing the good income one can make from it, many people have started collecting wild mushrooms. People even bring their gardening tools and destroy the area. That's why I think production is decreasing every year. The production may be decreasing every year because there are many collectors. Last year's harvest was good, but it might not be the same this year. We observed that some people use gardening tools and dig the whole area and may be damaging production. The villagers are hoping the Gewog offices will allow only members of the community forest to collect the mushrooms and restrict others. This, they say, might help ensure good production of the sisi shamu. And as for Ugyen and his friends, they return home with over a kilogram of sisi shamu, which will fetch a good amount of money in the market. For Namgay Wangchuk in Paro, Tshering Zam, BBS News. The BOB Bhutan Premier League starts tomorrow, and all 10 football clubs say they are ready and prepared for the competition. In a press conference this afternoon, all the clubs stated that they have been training vigorously for the country's top football league. The teams say they are also expecting a very competitive season this time. In the first match tomorrow, Thimphu City FC will play RTC FC at the Changlimithang Stadium. It will be not like last year's. It will be very competitive because most of the team had prepared and they know the loopholes of other teams and they know the advantages and disadvantages of other teams. And more foreign players coming in, so it will be more contesting. And I'm really pleased with their outputs, and I'm really excited to go into the BPL to showcase something new to Bhutan, and hopefully the fans will enjoy irrespective of the result. We have weighted it very carefully and invested in him, and then that was one very reason. And to have someone from Bhutan who is very popular in the team, it is itself a big booster for us la. My few strikers who are really good in front, they had been, I was worried a few, they might pick some injuries, but systematic training and then a few scientific training, and they had really been good. They had been exposure-wise, and then the skill, and then in the team as a group, they had been really good. The United Nations has called for an immediate end to all military activity around Europe's largest nuclear power plant in southeastern Ukraine. This comes as Moscow and Kyiv blamed each other for the fresh shelling in the area. Ukraine's state-owned nuclear agency said the Zaporizhzhia complex was struck five times on Thursday, including near where radioactive materials are stored. Russian-appointed local officials, meanwhile, said Ukraine shelled the plant twice, disrupting a shift changeover of power plant workers. In a statement ahead of a UN Security Council meeting called by Russia, Secretary General Antonio Guterres warned that any damage could lead to catastrophic consequences in the region and beyond. UN nuclear chief Rafael Grossi told the Security Council that the military activity around Zaporizhzhia was very alarming and called on the two countries to immediately allow nuclear experts to assess damage as well as evaluate safety and security at the complex. Grossi said statements called from Russia and Ukraine were frequently contradicted and that the facts could not be corroborated unless its experts visited the site. Pema Lhaden, BBS News. Reminder of the headlines. Bar Council cancels license of legal firm for deceptive practice. Wild elephant kills man in Gelephu. And Bhutan Premier League to kickstart from tomorrow. In our weather forecast, weather tomorrow is expected to be partly cloudy with light rain over isolated places in the country. The weather on Sunday is likely to be mostly cloudy with light to moderate rain across the country, and Monday is expected to be partly cloudy with light rain over isolated places. That is all we have from our news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2022 to 2023. The tender documents must be submitted within 23rd of August 2022 before 10:30 AM, and it will be opened on the same day at 11 AM. For further clarification, contact the procurement section at 02-322600 or email at procurementbbs.bt@gmail.com during office hours. The Paro College of Education re-invites bids from eligible Bhutanese bidders for the operation of the college cafeteria at Nangka Choling campus. Tender documents must be submitted within the 15th of August 2022 before 12 noon, and it will be opened on the same day at 2:30 PM. For further information, please contact the procurement section at 08-272263 during office hours. The Thimphu Thromde informs the general public that as per the fifth Thimphu Thromde Tshode held on 26th of July 2022, it was decided to levy the penalties of ngultrum 45,000 for illegal connection of water supply, usage of water by meter bypass,